ཙན་དན་བཀོད་པའི་རྒྱལ་ཁབ་ནང་། བོད་ལུགས་གཉིས་བསྟན་སྲིད་སྐྱོང་བའི་སྐྱོང་བའི་འབྲུག་རྒྱལ་པོ་མངའ་བདག་རིན་པོ་ཆེ། སྐུ་འགྱུར་མེད་བརྟན་ཅིང་ཆབ་སྲིད་འཕེལ། ཆབ་སྲིད་འཕེལ། ཆོས་སངས་རྒྱས་བསྟན་པ་དར་ཞིང་རྒྱས། བདེ་སྐྱིད་ཉི་མ་ཤར་བར་ཤོག། ཤར་བར་ཤོག། རྒྱང་བསྒྲགས་འཕྲུལ་ཁང་འདི་ནང་ལས་ད་རིས་ཕྱི་རུ་གི་རྒྱང་མཐོང་གི་ལས་རིམ་ཞུ་ནི་འགོ་བཙུགསཔ་དང་གཅིག་ཁར་ལུ་ལས་རིམ་གཟིགས་གནང་མི་དང་སྙན་གསན་གནང་མི་ཚུ་ལུ་ཏེ་ང་བཅས་ལས་རིམ་གོ་རིམ་སྒྲིག་སྟེ་སྦེ་ཕུལ་མི་ཚུ་ཁ་ཐུག་ལས་སྦེ་འཆི་མེད་རྡོ་རྗེ་གུ་བཟངམ་ཞུ་ནི། ད་ལྟོ་དང་པ་ར་ཏེ་གནས་ཚུལ་གཙོ་དོན་འདི་རྒྱང་བསྒྲགས་ཞུ། དེ་ལས་གནམ་བཟང་ངན་དང་དེ་བཟུམ་སྦེ་ར་ཞིནམ་ལས་གཟའ་སྐར་འཕྲོད་སྦྱོར་ཚུ་གོ་རིམ་བཞིན་དུ་སྦེ་རྒྱང་བསྒྲགས་ཞུ། ལས་རིམ་ཚུ་ཞུ། ཏེ་དང་པ་ར་གནས་ཚུལ་ཞུ་གེ། ད་གནས་ཚུལ་གཙོ་དོན་འདི་ཞུ་བ་ཅིན། རྒྱ་ནག་ལུ་འགོ་འདྲེན་འཐབ་པའི་ཁར་ཡོད་པའི་གི་སྤྱི་ལོ་2026ལོའི་ཨེ་ཤི་ཡ་བིཇ་གི་ཏེ་རྩེད་འགྲན་དེ་ནང་ལུ་ད་རིས་འབྲུག་པའི་གི་ཕོ་སྐྱེས་ཀྱི་ལག་རྩེད་བིཇ་བོ་ལི་བོལ་གྱི་ཏེ་སྡེ་ཚན་དེ་གིས་ཨི་རན་ལས་ཕམ་སོང་ནུག། ཏེ་རང་སོའི་སྡེ་ཚན་གྱི་དབྱེ་ཁག་དེ་ནང་ལས་སྡེ་ཚན་རེ་གིས་སོ་སོའི་སྡེ་ཚན་དང་གཅིག་ཁར་ལུ་ཚར་རེ་རྩེད་འགྲན་འབད་དགོ་ནི་ཨིན་པས། ཏེ་དེ་ཁར་རང་སོའི་སྡེ་ཚན་གྱི་དབྱེ་ཁག་དེ་ནང་ལས་སྡེ་ཚན་དྲག་ཤོས་གཉིས་དང་ཨང་གསུམ་པ་ཐོན་མི་གི་སྡེ་ཚན་དྲག་ཤོས་དེ་ཚུ་གིས་ཏེ་ཤུལ་མ་གི་སྐོར་ཐེངས་དེ་ནང་ལུ་གོ་སྐབས་ལེན་ཚུགས་ནི་ཨིན་པས། འགྲན་བསྡུར་དེ་ནང་ལུ་རྒྱལ་ཁབ་23གྱི་ནང་ལས་སྡེ་ཚན་70གིས་དོ་འགྲན་འབད་དོ་ཡོདཔ་ད་ནངས་པ་འབྲུག་པའི་གི་སྡེ་ཚན་དེ་ཤྲི་ལངྐ་དང་གཅིག་ཁར་ལུ་ཏེ་དོ་འགྲན་འབད་ནི་གི་ལས་རིམ་འདུག། ཏེ་རྩེད་འགྲན་དེ་གི་མཐའ་དཔྱད་འགྲན་བསྡུར་དེ་གཟའ་པ་སངས་ཀྱི་ཚེ་འགོ་འདྲེན་འཐབ་ནི་ཨིན་པས། ཏེ་དེ་བཟུམ་སྦེ་འབྲུག་པའི་གི་ལུས་རྩལ་པ་སངས་རྡོ་རྗེ་གིས་ཡང་ཏེ་རྩེད་རིགས་ཀྱི་འགྲན་བསྡུར་དེ་ནང་ལས་མི་ཊར་60འབད་མི་གི་བང་རྒྱུག་ནི་གི་ལས་རིམ་ནང་ལུ་གྲལ་ཁར་གཏོགས་ཏེ་ཡོད་དེ་འབད་རུང་ཤུལ་མ་གི་སྐོར་ཐེངས་ནང་ལུ་གོ་སྐབས་ལེན་མ་ཚུགས་པར་འདུག། ཏེ་མ་གཞི་པ་སངས་ཀྱིས་རྒྱལ་སྤྱི་གི་རྩེད་རིགས་དེ་ཚུ་གི་ནང་ལུ་འབྲུག་གི་ཧོངས་ལས་ཚར་གསུམ་ཏེ་གྲལ་ཁར་གཏོགས་ཏེ་སྦེ་ཡོད་དེ་འབད་རུང་ད་རེས་དེ་བཟུམ་མའི་དབྱེ་ཁག་དེ་ནང་ལུ་དོ་འགྲན་འབད་མི་དེ་འགོ་དང་པ་ཨིན་པས། འགྲན་བསྡུར་དེ་ནང་ལུ་རྒྱལ་ཁབ་20གི་ནང་ལས་ལུས་རྩལཔ་24གིས་གྲལ་ཁར་གཏོགས་ནུག། འཛམ་གླིང་སྨན་ཁབ་ཀྱི་བདུན་ཕྲག་དེ་ད་རིས་ལས་འགོ་བཙུགས་ཏེ་སྦེ་ཡོད་མི་དང་བསྟུན་ཏེ་སྦེ་ཏེ་ཤར་ལྷོ་ཨེ་ཤི་ཡ་གི་གསོ་བའི་གི་ཚོགས་པ་དེ་ཚུ་གིས་རྒྱལ་ཁབ་དེ་ཚུ་ལུ་སྨན་ཁབ་དེ་མི་ག་ར་ལུ་ཁྱབ་ཚུགསཔ་སྦེ་ར་རྐྱབ་དགོ་པའི་བཤདཔ་ཨིན་པས། ཏེ་འཛམ་གླིང་ནང་ལུ་སྨན་ཁབ་རྐྱབ་ནི་གི་ཞབས་ཏོག་དེ་ལས་བརྟེན་ཏེ་སྦེ་ཕན་སྦོམ་སྦེ་ར་ཐོགས་ཏེ་ཡོད་དེ་འབད་རུང་ད་རིས་མི་ས་ཡ་ལས་བཅད་དེ་སྦེ་སྨན་ཁབ་དེ་མ་ཚུགས་པར་ཡོདཔ་ཨིན་པས། འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་ཧེ་མའི་ལོ་50དེ་ཅིག་གི་རིང་སྨན་ཁབ་ལས་བརྟེན་འཛམ་གླིང་ནང་མི་ས་ཡ་154ལྷགཔ་ཅིག་སྲོག་སྐྱབས་འབད་ཚུགས་ཏེ་ཡོད་ས་ལས་ས་ཡ་38ཤར་ལྷོ་ཨེ་ཤི་ཡ་གི་ལུང་ཕྱོགས་ནང་ཨིནམ་སྦེ་བཀོད་ནུག། ཏེ་སྨན་ཁབ་འདི་ལས་བརྟེན་ཨ་ལོ་རྨས་སྐྱེན་ཤི་རྐྱེན་འབྱུང་མིའི་གནད་དོན་འདི་བརྒྱ་ཆ་22ཀྱིས་མར་ཕབ་འབད་ཚུགས་ཏེ་ཡོདཔ་ཨིན་མས། ཨིན་རུང་ཚོགས་པ་དང་འཁྲིལཝ་ད་སྤྱི་ལོ་2024ལུ་འཛམ་གླིང་ནང་ཨ་ལོ་ས་ཡ་14ལྷགཔ་ཅིག་ལུ་སྨན་ཁབ་འདི་མ་རྐྱབ་པར་ཡོདཔ་ད་ས་ཡ་20མ་ལངམ་ཅིག་གིས་སྨན་ཁབ་འདི་ག་ར་ཚངམ་སྦེ་བཙུགས་མ་ཚུགས་པར་ཡོདཔ་སྦེ་བཀོད་ནུག། དེ་དང་གཅིག་ཁར་ཤར་ལྷོ་ཨེ་ཤི་ཡ་ལུ་ཨ་ལོ་ས་ཡ་2མ་ལངམ་ཅིག་ལུ་ར་སྨན་ཁབ་འདི་ཚར་གཅིག་ར་མ་རྐྱབ་པར་ཡོདཔ་སྦེ་ཨིན་མས། ཏེ་སྨན་ཁབ་རྐྱབ་མ་ཚུགས་པའི་རྒྱུ་མཚན་ཡང་མཐའ་ཟུར་གྱི་ས་གནས་དང་ས་མཚམས་ཀྱི་རྩ་བར་སྡོད་མི་དེ་ལས་གནས་སྤོ་འོང་མི་ཚུ་ལུ་སྨན་ཁང་ནང་དུས་ཡུན་རིངམོ་འགྱོ་དགོ་མི་དང་ཟད་འགྲོ་གི་དཀའ་ངལ་ལས་བརྟེན་ཨིནམ་སྦེ་བཀོད་ནུག། དེ་འབདཝ་ལས་སྨན་ཁབ་ཀྱི་གསོ་བའི་ཞབས་ཏོག་འདི་ཐོབ་པར་ལཱ་ཁག་བཏང་དོ་ཡོད་མི་མི་སེར་ག་ར་ལུ་ཐོབ་སྦེ་བཟོ་དགོཔ་ལུ་གཙོ་རིམ་བཟུང་དགོཔ་ཁག་ཆེཝ་སྦེ་ཡོདཔ་ཨིན་མས། ཏེ་སྨན་ཁབ་ཀྱི་གསོ་བའི་ལས་རིམ་འདི་སྤྱི་ལོ་1970ལས་འགོ་བཙུགས་ཡོདཔ་ད་དེ་ལས་བརྟེན་ནད་གཞི་དྲུག་ལས་བཀག་ཚུགསཔ་ཨིན་མས། འབྲུག་ལུ་འབད་བ་ཅིན་སྤྱི་ལོ་1986ལས་འགོ་བཟུང་སྟེ་རྩ་སྐམ་གྱི་ནད་ཡོད་མི་གཅིག་ར་མ་ཐོནམ་ལས་སྤྱི་ལོ་2014ལུ་ནད་གཞི་འདི་རྩ་མེད་བཏང་ཡོད་པའི་གསོ་བའི་གྲུབ་འབྲས་ཀྱི་ལག་ཁྱེར་ཐོབ་ནུག། དེ་བཟུམ་སྦེ་ཨམ་སྲུ་ཨ་ལོ་སྐྱེ་མི་དང་ཨ་ལོ་གཉིས་ཆ་ར་ལུ་རྩ་སྐུམ་གྱི་ནད་ཐོབ་ནི་དང་རྨ་བྱེམ་དེ་ལས་རུ་བེ་ལ་ཚུ་རྩ་མེད་བཏང་ཡོདཔ་ཨིན་མས། ད་རེས་འཛམ་གླིང་ནང་སྨན་ཁབ་ཕྱེད་ཀ་དེ་ཅིག་ར་ཤར་ལྷོ་ཨེ་ཤི་ཡ་ལུང་ཕྱོགས་ནང་ལུ་བཟོ་དོ་ཡོདཔ་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་གིས་ད་རེས་མི་སེར་རྒན་གཞོན་བར་གསུམ་ག་ར་ལུ་སྨན་ཁབ་རྐྱབ་དགོཔ་འདི་ཁག་ཆེཝ་སྦེ་ཡོད་ཟེར་བཤདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་གིས་སྦེ་ཆརཔ་ཟམ་ཟིམ་རེ་དང་ཏེ་ཡང་ཅིན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། ཏེ་དེ་བཟུམ་སྦེ་ར་ཏེ་ལྷོ་ཕྱོགས་ཀྱི་ས་གནས་དེ་ཚུ་ནང་ལུ་འབད་བ་ཅིན་ཆརཔ་ཤུགས་སྦེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་ལས་ས་གནས་ལ་ལུ་ཅིག་གི་ནང་ལུ་རླུང་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་གི་སྔོན་བརྡ་ཡང་འབད་དེ་སྦེ་འདུག། ད་གནམ་བཟང་ངན་ཞུ་ཚར་ཏེ་གིས་སྦེ་ནངས་པ་ལུ་གཟའ་སྐར་འཕྲོད་སྦྱོར་ཚུ་འཕྲོ་མཐུད་དེ་སྦེ་ཞུ་བ་ཅིན་ཏེ་ནངས་པ་རང་ཟླ་3པའི་གི་ཚེས་9གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟང་སྟེ་འབད་རུང་དྲང་སྲོང་ཡོངས་ཁུངས་ཕོག་དོ་ཡོདཔ་ལས་བརྟེན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཙམ་ཅིག་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་དུར་ས་བཅག་ནི་དང་ས་ཐག་རིང་ས་ལུ་འགྲོ་འགྲུལ་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་གཤིན་པོའི་གི་ལས་སྣ་འབད་ནི་དེ་ལས་གཤིན་པོའི་གི་མོ་རྩིས་བལྟ་ནི་དང་དེ་ལས་ལེགས་པའི་གི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་3པའི་གི་ཚེས་10གཟའ་གདུགས་ལུ་འབད་བ་ཅིན་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་9དང་སྐར་མ་37ཚུན་ཚོད་བཟང་པོའི་ཁར་ལུ་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་གྱི་སྐུ་མཆོད་ཡང་ཕོགཔ་ལས་བརྟེན་ཏེ་གིས་སྦེ་ཕྱག་མཆོད་སྦྱིན་གཏོང་ལ་སོགས་པའི་གི་ཚོགས་འཁོར་བསྐོར་ནི་དང་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་དང་དབང་བསྐུར་འབད་ནི་དེ་ལས་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་འཛུལ་ནི་གཉེན་རྐྱབ་ནི་དང་གོང་མའི་ཞབས་ས་ལུ་བཅར་ནི་ལེགས་པའི་བསྟུན་གྲོས་འབད་ནི་དང་ཞིང་ཁ་ལུ་སོན་བཏབ་ནི་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཞི་རྒྱས་དབང་དྲག་གི་སྦྱིན་སྲེག་ཕུལ་ནི་ཚུ་མི་བཏུབ་པས། གནངས་ཚེ་ཉིནམ་འདི་ཁར་ལུ་མཁའ་འགྲོ་གི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་ཕྱི་རུ་ཆུ་ཚོད་6དང་སྐར་མ་1ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་ཏེ་བྱང་ཁ་ཐུག་ལུ་ཕོགཔ་ཨིན་པས། གནས་ཚུལ་གནམ་བཟང་ངན་དེ་བཟུམ་སྦེ་ཏེ་གཟའ་སྐར་འཕྲོད་སྦྱོར་ཚུ་གོ་རིམ་བཞིན་དུ་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་ལུ་མི་མང་གསལ་བསྒྲགས་ཁག་དང་སྦེ་རྒྱང་བསྒྲགས་ཞུ་ཞིནམ་ལས་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཌི་ཇི་སོ་ལར་བེ་ཊི་རི་དང་རེཀ་ཚུ་སྐྱེལ་འདྲེན་གྱི་དོན་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་7དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་7ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8དང་སྐར་མ་30ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་55ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་35ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541འབད་མི་དེ་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་10ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8དང་སྐར་མ་50ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་15ལུ་ལྷོད་ནི་ཨིན་མས། འབྲུག་རྒྱལ་ཁབ་འདི་རིག་པ་ཅན་དང་ཉེན་སྲུང་ཅན་དེ་ལས་མི་སྡེ་གནས་སྟངས་ཡང་སྒྲིང་སྒྲིང་སྦེ་ཡར་རྒྱས་འགྱོ་བའི་བསྒང་ར་ཡོདཔ་ཨིན། དེ་བཟུམ་མའི་འཆར་སྣང་ལུ་རྒྱབ་སྐྱོར་འབད་ནིའི་དོན་ལུ་གཞིས་ཆེ་ལས་ཁུངས་ཀྱིས་བཟོ་སྐྲུན་གནང་བའི་ལམ་ལུགས་ཡང་ཅིན་CASཟེར་མི་ལོག་ཐོ་གཞི་སྟེགས་ཅིག་བཟོ་སྟེ་འདུག། དེ་ཡང་སྒྲིང་ཁྲིམས་ཀྱི་གནང་བ་ལེན་ནི་བཟོ་སྐྲུན་འབད་བའི་བསྒང་ཡོད་པའི་བཟོ་སྐྲུན་གྱི་ལྟ་རྟོག་དང་ནན་ལག་ཁྱེར་སྤྲོད་ནིའི་བྱ་རིམ་ཚུ་ཡར་དྲག་གཏང་ནིའི་དོན་ལུ་དམིགས་ཏེ་བཟོ་བཀོད་འབདཝ་ཨིན་མས། ཞུ་ཡིག་ཕུལ་མི་ཡང་ན་ལག་ལེན་འཐབ་མི་ཚུ་གིས་དང་པ་ར་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་སྟེ་ནང་འཛུལ་འབད་དགོ། དེ་ལས་མི་ངོམ་དེ་རིམ་ལུགས་ནང་ལུ་རང་བཞིན་གྱིས་ཐོ་བཀོད་འབད་འགྱོ་འོང་། ཤུལ་ལས་ནང་འཛུལ་འབད་ནིའི་དོན་ལུ་ལག་ལེན་པའི་མིང་དང་གསང་ཡིག་དེ་ལག་ལེན་འཐབ་སྟེ་འབད་བཏུབ། རང་གི་ཞུ་ཡིག་བཙུགས་ཡོད་མི་དེ་འབྲེལ་ཡོད་ལས་འཛིན་ལུ་བཏང་ཞིནམ་ལས་གནང་བའི་བྱ་རིམ་ཚུ་དེ་འཕྲོ་ལས་འགོ་བཙུགསཔ་ཨིན། CASའདི་དེང་སང་འཕྲུལ་རིག་དང་འབྲེལ་བའི་བྱ་རིམ་ཅིག་ཨིནམ་ལས་མགྱོགས་དྲགས་དང་དྭངས་གསལ་ཅན་སྦེ་ལག་ལེན་འཐབ་ནི་ལུ་ཁེ་ཕན་ཡོད། CASགིས་ཞབས་ཏོག་ག་ཅི་ར་སྤྲོད་སྨོ་ཟེར་བ་ཅིན། དང་པ་འཆར་གཞི་བརྡ་དོན། འཆར་གཞི་བརྡ་དོན་ལས་རིམ་འདི་འཆར་གཞི་ཆོག་ཐམ་གྱི་དོན་ལུ་ཞུ་ཡིག་མ་ཕུལ་བའི་ཧེ་མ་ཞུ་བ་ཕུལ་མི་གིས་སའི་ཐོག་ལུ་ག་ཅི་འབད་ཆོགཔ་ཨིན་ན་ཧ་གོ་ཐབས་ལུ་CASབརྒྱུད་དེ་བྱིན་མི་གདམ་ཁ་ཅན་གྱི་ངན་འགྲོ་གི་བརྡ་འཕྲིན་ཞབས་ཏོག་ཅིག་ཨིན། ཞུ་ཡིག་ཕུལ་མི་གིས་འཆར་གཞི་ཆོག་ཐམ་གྱི་དོན་ལུ་ཐད་ཀར་དུ་ཞུ་ཚིག་ཕུལ་ནི་ཨིན་པ་ཅིན་གོང་གི་ལས་རིམ་འདི་མ་བཏང་རུང་བཏུབ། གཉིས་པ་འཆར་གཞི་ཆོག་ཐམ། གྲོས་འཆར་བཀོད་ཡོད་པའི་གོང་འཕེལ་གྱི་དོན་ལུ་ས་ཆ་ལག་ལེན་འཐབ་ནི། ས་ཁོངས་བཟོ་ནི། གདོང་ལེན་འབད་ནི། ས་ཁོངས་ཞི་འཇམ་གྱི་ཚད་གཞི་རིང་ཚད་ཀྱི་མཚམས་ཚད་ནད་ཉེན་ས་ཁོངས་དང་ངལ་སེལ་བཀག་དམ་ཚུ་ངེས་གཏན་བཟོ་ནི་གི་དོན་ལུ་ངེས་པར་དུ་ཆ་འཇོག་འབད་དགོ། ག་དེམ་ཅིག་སྦེ་ཞུ་བ་ཕུལ་མི་འདི་ཇོ་བདག་མེན་པ་ཅིན་ས་ཆ་གི་ཇོ་བདག་གིས་རྒྱལ་ཡོངས་ཨང་ཅན་ངོ་རྟགས་བརྒྱུད་དེ་གནང་བ་བྱིན་དགོ། གསུམ་པ། བཟོ་བཀོད་ཆོག་ཐམ། སྒྲིང་ཁྱིམ་ཆ་ཚང་གི་ཆོག་ཐམ་མ་ཞུ་བའི་ཧེ་མ་བཟོ་བཀོད་དང་བཟོ་རིག་གི་དཔེ་རིས་ཚུ་ངོས་ལེན་འབད་ནིའི་དོན་ལུ་གནས་རིམ་གསརཔ་ཅིག་CES་ནང་བཙུགས་ཏེ་ཡོད། བཟོ་བཀོད་ཆོག་ཐམ་དང་སྒྲིང་ཁྱིམ་ཆོག་ཐམ་གྱི་དོན་ལུ་BCTA་གི་རིམ་ལུགས་ནང་ཐོ་བཀོད་འབད་ཡོད་པའི་ཁྱད་རིག་གི་ལཱ་འབད་མི་ཚུ་རྐྱངམ་ཅིག་གདམ་ཁ་རྐྱབ་བཏུབ། དེ་འབདཝ་ལས་འབྲེལ་ལྡན་པ་ག་ར་གིས་ཐོ་བཀོད་འབད་དགོ། བཞི་པ། སྒྲིང་ཁྱིམ་ཆོག་ཐམ། སྒྲིང་ཁྱིམ་བཟོ་སྐྲུན་གྱི་ལཱ་འདི་འཕྲུལ་རིག་གི་དཔེ་རིས་དང་བཟོ་ལས་ཀྱི་རྩིས་ཁྲ་དེ་ལས་ཉེན་སྲུང་རྙོག་མེད་དང་སྒྲིག་གཞི་དང་འབྲེལ་བའི་དགོས་མཁོ་ཚུ་སྒྲིག་གཞི་ལུ་གནས་ཡོདཔ་དོན་གཅོད་འབད་བའི་ཤུལ་ལུ་ངེས་པར་དུ་གནང་བ་བྱིན་དགོ། ལྔ་པ། ཟ་ཁང་གི་འཕྲུལ་རིག་རྙོག་མེད། ལྟ་བཤལ་ཆོག་ཐམ་དང་དྲག་ཤུགས་ཀྱི་ཚད་གཞི་བཟོ་སྐྲུན་ཆོག་ཐམ་ཡང་ཅིན་འབྲེལ་ཡོད་ཀྱི་ཆོག་ཐམ་ཚུ་མ་སྤྲོད་པའི་ཧེ་མ་སྐར་རྟགས་གཅིག་དང་གཉིས་འབད་མི་ཟ་ཁང་སྐར་རྟགས་གསུམ་ལས་ལྔ་འབད་མི་ཟ་ཁང་ལྟ་བཤལ་གྱི་གནས་ཚད་ཡོད་མི་ཟ་ཁང་དང་གུར་སྡོད་གནས་ཚུ་བརྩིས་པའི་ཟ་ཁང་གཞི་བཙུགས་ཀྱི་ལཱ་གཡོག་ག་ར་གི་དོན་ལུ་ངེས་པར་དུ་འཕྲུལ་རིག་རྙོག་མེད་དགོ། དྲུག་པ། འབད་བའི་བསྒང་ཡོད་པའི་བཟོ་སྐྲུན། སྒྲིང་ཁྱིམ་བཟོ་སྐྲུན་གྱི་ཞིབ་དཔྱད་དང་ལྟ་རྟོག་གི་ལཱ་ཚུ་ངོས་ལེན་འབད་ཡོད་པའི་ཆོག་ཐམ་དང་འཁྲིལ་ཏེ་འབདཝ་ཨིནམ་ངེས་གཏན་བཟོཝ་ཨིན། བདུན་པ། ནད་ཡམས་ལག་ཁྱེར། སྒྲིང་ཁྱིམ་འདི་ཉེན་སྲུང་ཅན་དང་བཟོ་སྐྲུན་གྱི་ཤུལ་ལས་ལག་ལེན་འཐབ་ནིའི་དོན་ལུ་གྲ་སྒྲིག་ཡོད་པའི་གནང་བ་ཨིན། བརྒྱད་པ། སྒྲིང་ཁྱིམ་ལེགས་བཅོས། ད་ལྟོ་འབད་བའི་བསྒང་ཡོད་པའི་བཟོ་སྐྲུན་གྱི་ལཱ་ཚུ་ཧེ་མ་ལས་སྒྲིང་ཁྱིམ་བཟོ་ནིའི་ཆོག་ཐམ་ཡོད་པའི་སྐབས་ལུ་བསྒྱུར་བཅོས་འབད་ནི་གི་གནང་བ་ཨིན། ཁྱིམ་རྐྱབ་ཡོད་པའི་ས་ཁོངས་ས་ཁོངས་ཞི་འཇམ་གྱི་ཚད་གཞི་ས་ཐང་གི་ཁྱབ་ཚད་ཡང་ན་བཟོ་བཀོད་ལུ་ནད་པ་མེད་པ་ཅིན་ཁྱིམ་གྱི་ནང་ལོགས་དང་ཡང་ཅིན་བསྒྱུར་བཅོས་ཆུང་ཀུ་ཅིག་རྐྱངམ་ཅིག་འབད་ཆོག། CAS་གིས་ཤོག་བུའི་ལཱ་ཚུ་མ་པ་འབདཝ་མ་ཚད་དུས་ཚོད་འཕྲོ་བརླག་མི་འགྱོ་ནི་དང་གཞུང་སྐྱོང་ལེགས་ཤོམ་སྦེ་ཡར་དྲག་བཏང་ཚུགས་ནི་གི་དོན་ལུ་གསར་གཏོད་དང་འགན་འཁྲི་གཅིག་ཁར་འབག་འོང་མི་ཁ་གསལ་སྦེ་མཁྱེན་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.moit.gov.bt་གི་ཐོག་ལས་ནང་འཛུལ་འབད་ནི་དང་ཡང་ན་ང་བཅས་ཀྱི་སྤྱི་ཁྲེལ་དགོངས་ཡངས་ཀྱི་ཨང་གྲངས་དང་གཅིག་ཁར་འབྲེལ་བ་འཐབ་གནང་། སྤ་རོ་རྫོང་ཁག་བདག་སྐྱོང་དང་གཞིས་ཆགས་ལས་ཁུངས་གཉིས་མཉམ་འབྲེལ་གྱི་ཐོག་ལས་སའི་ཇོ་བདག་དང་འབྲུག་རྒྱལ་སྡིངས་ཁ་ས་གནས་ས་ཁོངས་འཆར་གཞིའི་འོག་ལུ་བརྩི་མི་ཡོངས་ཀྱི་མི་མང་གྲོས་བསྟུན་ཞལ་འཛོམས་ཐེངས་གཉིས་པའི་ནང་ལུ་གྲལ་གཏོགས་འབད་གནང་ཟེར་ཨིན་མས། གྲོས་བསྟུན་ཞལ་འཛོམས་འདི་ཡང་སྤྱི་ཟླ་བཞི་པའི་སྤྱི་ཚེས་30་དྲོ་པ་ཆུ་ཚོད་9་ལས་ལུགས་གཉིས་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། དཔལ་སྲུང་ཡིག་ཚང་གིས་གསལ་བསྒྲགས་འབད་མི་ནང་རྒྱུན་རོགས་མདོ་ཆེན་གྱི་གནས་ཚད་ནང་ལུ་གཡོག་གི་ས་སྟོང་ཚུ་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་10་གྱི་ནང་འཁོད་བཙུགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.pelsung.bt/news་ནང་ལུ་འབྲེལ་བ་འཐབ་གནང་ཟེར་མས། སྤ་རོ་རྫོང་ཁག་བདག་སྐྱོང་དང་གཞིས་ཆགས་ལས་ཁུངས་གཉིས་མཉམ་འབྲེལ་གྱི་ཐོག་ལས་སའི་ཇོ་བདག་དང་འབྲུག་རྒྱལ་སྡིངས་ཁ་ས་གནས་ས་ཁོངས་འཆར་གཞིའི་འོག་ལུ་བརྩི་མི་ཡོངས་ཀྱི་མི་མང་གྲོས་བསྟུན་ཞལ་འཛོམས་ཐེངས་གཉིས་པའི་ནང་ལུ་གྲལ་གཏོགས་འབད་གནང་ཟེར་ཨིན་མས། གྲོས་བསྟུན་ཞལ་འཛོམས་འདི་ཡང་སྤྱི་ཟླ་བཞི་པའི་སྤྱི་ཚེས་30་དྲོ་པ་ཆུ་ཚོད་9་ལས་ལུགས་གཉིས་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། དཔལ་སྲུང་ཡིག་ཚང་གིས་གསལ་བསྒྲགས་འབད་མི་ནང་རྒྱུན་རོགས་མདོ་ཆེན་གྱི་གནས་ཚད་ནང་ལུ་གཡོག་གི་ས་སྟོང་ཚུ་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་ལྔ་པའི་སྤྱི་ཚེས་10་གྱི་ནང་འཁོད་བཙུགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.pelsung.bt/news་ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21་གི་རིང་ཏི་རུ་དངུལ་ཀྲམ་འབུམ་གཅིག་དང་སྟོང་ཕྲག་45་སྦེ་གནས་སྐོར་འཁྱིད་ནི་དང་བྱ་ནག་རི་བོ་རྩེ་ལྔ་དང་སངས་རྒྱས་ཀྱི་རིང་བསྲེལ་མཇལ་ནི་རི་བོ་གྲུ་འཛིན་རི་རྩེ་དགུ་སའི་སྙིང་པོ་གླང་ཆེན་འགྱིང་རི་རྗེ་བཙུན་འཇམ་པའི་དབྱངས་དང་ཐང་སྟོང་རྒྱལ་པོའི་སྒྲུབ་ཕུག་དང་པེ་ཅིང་དེ་ལས་ཕོར་བི་ཌེན་སི་ཊི་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་2་ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140་འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11་དང་སྐར་མ་50་ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིན་མ་ཆུ་ཚོད་12་དང་སྐར་མ་15་ལུ་ལྷོད་ནི་དང་གོ་ཧ་ཊི་ལས་ཉིན་མ་ཆུ་ཚོད་12་དང་སྐར་མ་55་ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5་དང་སྐར་མ་25་ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141་འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7་ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8་དང་སྐར་མ་30་ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9་དང་སྐར་མ་10་ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10་དང་སྐར་མ་35་ལུ་ལྷོད་ནི་ཨིན་མས། འབྲུག་རྒྱལ་ཁབ་འདི་རིག་པ་ཅན་དང་ཉེན་སྲུང་ཅན་དེ་ལས་མི་སྡེ་གནས་སྟངས་ཡང་སྒྲིང་སྒྲིང་སྦེ་ཡར་རྒྱས་འགྱོ་བའི་བསྒང་ར་ཡོདཔ་ཨིན། དེ་བཟུམ་མའི་འཆར་སྣང་ལུ་རྒྱབ་སྐྱོར་འབད་ནིའི་དོན་ལུ་གཞིས་ཆེ་ལས་ཁུངས་ཀྱིས་བཟོ་སྐྲུན་གནང་བའི་ལམ་ལུགས་ཡང་ཅིན་CAS་ཟེར་མི་ལོག་ཐོ་གཞི་སྟེགས་ཅིག་བཟོ་སྟེ་འདུག། དེ་ཡང་སྒྲིང་ཁྱིམ་གྱི་གནང་བ་ལེན་ནི་བཟོ་སྐྲུན་འབད་བའི་བསྒང་ཡོད་པའི་བཟོ་སྐྲུན་གྱི་ལྟ་རྟོག་དང་ནད་ཡམས་ལག་ཁྱེར་སྤྲོད་ནིའི་བྱ་རིམ་ཚུ་ཡར་དྲག་གཏང་ནིའི་དོན་ལུ་དམིགས་ཏེ་བཟོ་བཀོད་འབདཝ་ཨིན་མས། ཞུ་ཡིག་ཕུལ་མི་ཡང་ན་ལག་ལེན་འཐབ་མི་ཚུ་གིས་དང་པ་ར་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་སྟེ་ནང་འཛུལ་འབད་དགོ། དེ་ལས་མི་ངོམ་འདི་རིམ་ལུགས་ནང་ལུ་རང་བཞིན་གྱིས་ཐོ་བཀོད་འབད་འགྱོ་འོང་། ཤུལ་ལས་ནང་འཛུལ་འབད་ནིའི་དོན་ལུ་ལག་ལེན་པའི་མིང་དང་གསང་ཡིག་འདི་ལག་ལེན་འཐབ་སྟེ་འབད་བཏུབ། རང་གིས་ཞུ་ཡིག་བཙུགས་ཡོད་མི་འདི་འབྲེལ་ཡོད་ལས་འཛིན་ལུ་བཏང་ཞིནམ་ལས་ནང་པའི་བྱ་རིམ་ཚུ་དེ་འཕྲོ་ལས་འགོ་བཙུགསཔ་ཨིན། སི་ཨེ་ཨེསི་འདི་དེང་སང་འཕྲུལ་རིག་དང་འབྲེལ་བའི་བྱ་རིམ་ཅིག་ཨིནམ་ལས་མགྱོགས་དྲགས་དང་དྭངས་གསལ་ཅན་སྦེ་ལག་ལེན་འཐབ་ནི་ལུ་ཁེ་ཕན་ཡོད། སི་ཨེ་ཨེསི་གིས་ཞབས་ཏོག་ག་ཅི་ར་སྤྲོད་སྨོ་ཟེར་བ་ཅིན། དང་པ་འཆར་གཞི་བརྡ་དོན། འཆར་གཞི་བརྡ་དོན་ལས་རིམ་འདི་འཆར་གཞི་ཆོག་ཐམ་གྱི་དོན་ལུ་ཞུ་ཡིག་མ་ཕུལ་བའི་ཧེ་མ་ཞུ་བ་ཕུལ་མི་གིས་སའི་ཐོག་ལུ་ག་ཅི་འབད་ཆོགཔ་ཨིན་ན་ཧ་གོ་ཐབས་ལུ་སི་ཨེ་ཨེསི་བརྒྱུད་དེ་བྱིན་མི་གདམ་ཁ་ཅན་གྱི་ཉེན་འགྲོ་གི་འབྲེལ་མཐུན་ཞབས་ཏོག་ཅིག་ཨིན། ཞུ་ཡིག་ཕུལ་མི་གིས་འཆར་གཞི་ཆོག་ཐམ་གྱི་དོན་ལུ་ཐད་ཀར་དུ་ཞུ་ཚིག་ཕུལ་ནི་ཨིན་པ་ཅིན་གོང་གི་ལས་རིམ་འདི་མ་བཏང་རུང་བཏུབ། གཉིས་པ་འཆར་གཞི་ཆོག་ཐམ། གྲོས་འཆར་བཀོད་ཡོད་པའི་གོང་འཕེལ་གྱི་དོན་ལུ་ས་ཆ་ལག་ལེན་འཐབ་ནི། ས་ཁོངས་བཟོ་ནི། གདོང་ལེན་འབད་ནི། ས་ཁོངས་གཞི་འགྱམ་གྱི་ཚད་གཞི། རིང་ཚད་ཀྱི་མཚམས་ཚད། ནད་ཉེན་ས་ཁོངས་དང་ངལ་སེལ་བཀག་དམ་ཚུ་ངེས་གཏན་བཟོ་ནི་གི་དོན་ལུ་ངེས་པར་དུ་ཆ་འཇོག་འབད་དགོ། ག་དེམ་ཅིག་སྦེ་ཞུ་བ་ཕུལ་མི་འདི་ཇོ་བདག་མེན་པ་ཅིན་ས་ཆ་གི་ཇོ་བདག་གིས་རྒྱལ་ཡོངས་ཨང་ཅན་ངོ་རྟགས་བརྒྱུད་དེ་གནང་བ་བྱིན་དགོ། གསུམ་པ་བཟོ་བཀོད་ཆོག་ཐམ། སྒྲིང་ཁྱིམ་ཆ་ཚང་གི་ཆོག་ཐམ་མ་ཞུ་བའི་ཧེ་མ་བཟོ་བཀོད་དང་བཟོ་རིག་གི་དཔེ་རིས་ཚུ་ངོས་ལེན་འབད་ནིའི་དོན་ལུ་ལས་རིམ་གསརཔ་ཅིག་སི་ཨེ་ཨེསི་ནང་བཙུགས་ཏེ་ཡོད། བཟོ་བཀོད་ཆོག་ཐམ་དང་སྒྲིང་ཁྱིམ་ཆོག་ཐམ་གྱི་དོན་ལུ་བི་སི་ཊི་ཨེ་གི་རིམ་ལུགས་ནང་ཐོ་བཀོད་འབད་ཡོད་པའི་མཁས་རིག་གི་ལཱ་འབད་མི་ཚུ་རྐྱངམ་ཅིག་གདམ་ཁ་རྐྱབ་བཏུབ། དེ་འབདཝ་ལས་འབྲེལ་མཐུན་པ་ག་ར་གིས་ཐོ་བཀོད་འབད་དགོ། བཞི་པ་སྒྲིང་ཁྱིམ་ཆོག་ཐམ། སྒྲིང་ཁྱིམ་བཟོ་སྐྲུན་གྱི་ལཱ་འདི་འཕྲུལ་རིག་གི་དཔེ་རིས་དང་བཟོ་ལས་ཀྱི་རྩིས་ཁྲ་དེ་ལས་ཉེན་སྲུང་རྙོག་མེད་དང་སྒྲིག་གཞི་དང་འབྲེལ་བའི་དགོས་མཁོ་ཚུ་སྒྲིག་གཞི་ལུ་གནས་ཡོདཔ་དོན་གཅོད་འབད་བའི་ཤུལ་ལུ་ངེས་པར་དུ་གནང་བ་བྱིན་དགོ། ལྔ་པ་ཟ་ཁང་གི་འཕྲུལ་རིག་རྙོག་མེད། ལྟ་བཤལ་ཆོག་ཐམ་དང་དྲག་ཤུགས་ཀྱི་ཚད་གཞི་བཟོ་སྐྲུན་ཆོག་ཐམ་ཡང་ཅིན་འབྲེལ་ཡོད་ཀྱི་ཆོག་ཐམ་ཚུ་མ་སྤྲོད་པའི་ཧེ་མ་སྐར་རྟགས་1་དང་2་འབད་མི་ཟ་ཁང་སྐར་རྟགས་3་ལས་5་འབད་མི་ཟ་ཁང་ལྟ་བཤལ་གྱི་གནས་ཚད་ཡོད་མི་ཟ་ཁང་དང་གུར་སྡོད་གནས་ཚུ་བརྩིས་པའི་ཟ་ཁང་གཞི་བཙུགས་ཀྱི་ལཱ་གཡོག་ག་ར་གི་དོན་ལུ་ངེས་པར་དུ་འཕྲུལ་རིག་རྙོག་མེད་དགོ། དྲུག་པ་འབད་བའི་སྒང་ཡོད་པའི་བཟོ་སྐྲུན། སྒྲིང་ཁྱིམ་བཟོ་སྐྲུན་གྱི་ཞིབ་དཔྱད་དང་ལྟ་རྟོག་གི་ལཱ་ཚུ་ངོས་ལེན་འབད་ཡོད་པའི་ཆོག་ཐམ་དང་འཁྲིལ་ཏེ་འབདཝ་ཨིནམ་ངེས་གཏན་བཟོཝ་ཨིན། བདུན་པ་ཉེན་ལག་ཁྱེར། སྒྲིང་ཁྱིམ་འདི་ཉེན་སྲུང་ཅན་དང་བཟོ་སྐྲུན་གྱི་ཤུལ་ལས་ལག་ལེན་འཐབ་ནིའི་དོན་ལུ་གྲ་སྒྲིག་ཡོད་པའི་གནང་བ་ཨིན། བརྒྱད་པ་སྒྲིང་ཁྱིམ་ལེགས་བཅོས། ད་ལྟོ་འབད་བའི་སྒང་ཡོད་པའི་བཟོ་སྐྲུན་གྱི་ལཱ་ཚུ་ཧེ་མ་ལས་སྒྲིང་ཁྱིམ་བཟོ་ནིའི་ཆོག་ཐམ་ཡོད་པའི་སྐབས་ལུ་བསྒྱུར་བཅོས་འབད་ནི་གི་གནང་བ་ཨིན། ཁྱིམ་རྐྱབ་ཡོད་པའི་ས་ཁོངས་ས་ཁོངས་གཞི་འགྱམ་གྱི་ཚད་གཞི་ས་ཐང་གི་ཁྱབ་ཚད་ཡང་ན་བཟོ་བཀོད་ལུ་གནོད་པ་མེད་པ་ཅིན་ཁྱིམ་གྱི་ནང་ལོགས་དང་ཡང་ཅིན་བསྒྱུར་བཅོས་ཆུང་ཀུ་ཅིག་རྐྱངམ་ཅིག་འབད་ཆོག། སི་ཨེ་ཨེསི་གིས་ཤོག་གུའི་ལཱ་ཚུ་མར་ཕབ་འབདཝ་མ་ཚད་དུས་ཚོད་འཕྲོ་བརླག་མི་འགྱོ་ནི་དང་གཞུང་སྐྱོང་ལེགས་ཤོམ་སྦེ་ཡར་དྲག་བཏང་ཚུགས་ནི་གི་དོན་ལུ་གསར་གཏོད་དང་འགན་འཁྲི་གཅིག་ཁར་འབག་འོངམ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.moit.gov.bt གི་ཐོག་ལས་ནང་འཛུལ་འབད་ནི་དང་ཡང་ན་ང་བཅས་ཀྱི་སྤྱི་ཁྲལ་དགོངས་ཡངས་ཀྱི་ཨང་གྲངས་དང་གཅིག་ཁར་འབྲེལ་བ་འཐབ་གནང་། བུམ་ཐང་བྱ་དཀར་གཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། བཅས་རའི་འབྲུག་པའི་རྒྱལ་ཁབ་འདི་སླབ་སྲོལ་ལས་ཡང་ནང་པའི་རྒྱལ་ཁབ་ཟེར་དམ་པའི་ཆོས་ཀྱི་བསྟན་པ་དར་ཡོད་པའི་རྒྱལ་ཁབ་ཨོ་རྒྱན་གུ་རུ་རིན་པོ་ཆེ་གི་ཞབས་ཀྱིས་བཅགས་པའི་འབད་གནས་ཁྱད་པར་ཅན་ཅིག་ཨིནམ་ལས་རྒྱལ་ཁབ་ནང་ག་ནི་བ་བྱིན་རླབས་ཆེ་བའི་གུ་རུའི་གནས་མང་རབས་ཅིག་མཇལ་ནི་ཡོདཔ་ཨིན། གུ་རུ་རིན་པོ་ཆེ་གི་སྐོར་ཅིག་ཨིན་པས་ཟེར་ཞུ་ནི་ཨིན་ལགས། ཏེ་ཡ་མཚན་ཆེ་བའི་འབད་གནས་མང་རབས་ཅིག་ཡོད་མི་ཚུ་གི་གྲས་ལས་གཅིག་ཤར་ཕྱོགས་མོང་སྒར་ལུ་ཆགས་ཏེ་ཡོད་མི་ཨ་བྱག་གནས་འདི་ཨིན། སྤྱི་ལོ་2018སྤྱི་ཟླ་དང་པའི་སྤྱི་ཚེས་22ལས་སྤྱི་ཟླ་གཉིས་པའི་སྤྱི་ཚེས་3ཚུན་འབྲུག་ལྟ་བཤལ་ཚོགས་སྡེ་གིས་ཨ་བྱག་གནས་ལུ་གོམས་འདྲིས་ལྟ་སྐོར་ལས་རིམ་ཅིག་འགོ་འདྲེན་འཐབ་ཅི། ལྟ་བཤལ་ཚོགས་སྡེ་གི་གོམས་འདྲིས་ལྟ་སྐོར་ལས་རིམ་ཨིང་སྐད་ནང་ཞུ་བ་ཅིན་Familiarization Tour ཟེར་འགོ་འདྲེན་འཐབ་དགོ་མི་འདི་དམིགས་ཡུལ་ངོ་མ་འདི་ག་ཅི་སྨོ་ཟེར་བ་ཅིན་ད་ང་བཅས་ར་གི་འབྲུག་པའི་མི་འདི་ཚུ་གིས་ཕར་ཨ་བྱག་གནས་ལུ་འགྱོཝ་ད་ལུ་གནས་འབད་བ་ཅིན་ག་བཟུམ་ཅིག་མཇལ་ཚུགས་པས་ག། དེ་ལས་ལྟ་བཤལ་གྱི་ལས་རིམ་འབད་བ་ཅིན་ག་དེ་སྦེ་འབད་ཚུགས་པས་ག། རྒྱང་མཐོང་ཊི་ཝི་ནང་སྟོན་འབདཝ་ད་ལུ་ང་བཅས་མི་འདི་ཚུ་ཧ་གོ་ཚུགས་པས་ལགས། ང་བཅས་འབྲུག་ལྟ་བཤལ་ཚོགས་སྡེ་གིས་འབད་ག་ར་གིས་ཞུ་ཡི་ཟེར་བ་ཅིན་ང་བཅས་ར་གི་ལྟ་བཤལ་དང་འབྲེལ་བ་ཡོད་མི་གི་ལྟ་བཤལ་གྱི་སྦྱིན་བདག་ད་ཁོང་ཚོང་ལེན་འཐབ་དགོ་པ་ཅིན་ཁོང་གིས་སྦེ་འཐབ་དགོ་པས་སྨོ་ཤིག་ལགས། དེ་ལས་འདི་ནང་ལུ་ལམ་སྟོན་པ་ལྟ་བུ་ནཱ་བུ་ར་ཕར་འཁྱིད་འགྱོ་དགོ་པ་ཅིན་ལམ་སྟོན་པ་འཁྱིད་འགྱོ་དགོ་པས་ལགས། ད་ད་ལྟོ་གི་ནང་ལུ་འདི་ཁོང་འདི་ཚུ་ཨིན་ཟེར་ཞུ་ནི་ཕར་ལུ། ད་ཁོང་གིས་ཧ་གོ་ཚུགས་པས་ལགས། ཨ་བྱག་གནས་འབད་བ་ཅིན་ག་བཟུམ་ཅིག་འདུག་ག། ལྷུན་རྩེ་ལུ་འགྱོ་དགོ་པ་ཅིན་ག་བཟུམ་ཅིག་འདུག་ག། དེ་བཟུམ་ཧ་གོ་སྟེ་ཁོང་ནཱ་ལོག་ཁོང་ང་བཅས་ར་གི་འབྲུག་པའི་མི་འདི་ཚུ་ནཱ་ཐིམ་ཕུག་སྤ་རོ་སྤུ་ན་ཁ་ལུ་བཞུགས་མི་འདི་ཚུ་གིས་ཕར་འགྱོ་བ་ཅིན་ད་ག་དེ་སྦེ་ཁོང་གིས་ཆ་བཞག་ཚུགས་ག། གཅིག་འདི་ལུ་དམིགས་ཏེ་ཨིན། ད་གཅིག་འདི་མ་པ་ཕན་ཐབས་འདི་གཅིག་རུང་ཕྱིའི་ལྟ་བཤལ་འདི་ཚུ་ཨིན། ད་ཕྱིའི་ལྟ་བཤལ་ཕར་འགྱོ་ཚུགསཔ་ད་ལུ་ཁོང་ལུ་ག་དེ་སྦེ་འབད་ཚུགས་ནི་ག་དེ་སྦེ་ལྟ་ཚུགས་པས་ག། འདི་ལུ་དམིགས་ཏེ་ཞུ་ནི་ཨིན་ཟེར། ཨ་བྱག་གནས་འདི་མོང་སྒར་ཆ་འོག་ཤེར་མུ་ཧུང་རྒེད་འོག་ནང་ཚུདཔ་མ་ཚད་འབུམ་སྡེ་གླིང་རི་དྭགས་སྲུང་སྐྱོབ་ཀྱི་ས་ཁོངས་ནང་ཡང་ཚུདཔ་ཨིན་མས། ཏེ་ཨ་བྱག་གནས་འདི་མོང་སྒར་རྫོང་ཁག་ལས་བཀྲ་ཤིས་སྒང་འགྱོ་སའི་གཞུང་ལམ་བདའ་སྟེ་སྣུམ་འཁོར་ནང་ལུ་འགྲོ་འགྲུལ་འབད་དེ་མོང་སྒར་ཡ་དི་ཁྲོམ་བརྒྱུད་དེ་ཡ་དི་ལས་ཀི་ལོ་མི་ཊར་16དེ་ཅིག་འགྱོ་བའི་ཤུལ་ལུ་ཤེར་མུ་ཧུང་རྒེད་འོག་ལྟེ་བའི་ས་གོ་ནང་ལྷོདཔ་ཨིན་མས། ཨ་བྱག་གནས་ཀྱི་ལམ་འགྲུལ་ངོ་མ་འདི་ཁབ་བྲག་ཟེར་བའི་གཡུས་ཚན་ནང་ལས་འགོ་བཙུགསཔ་ཨིནམ་ལས་ཤེར་མུ་ཧུང་རྒེད་འོག་ལྟེ་བ་ལས་ཁབ་བྲག་གཡུས་ཚན་གྱིམ་འགྱོ་དགོཔ་ཨིན་མས། ཏེ་ཤེར་མུ་ཧུང་རྒེད་འོག་ལྟེ་བ་ལས་ཁབ་བྲག་གཡུས་ཚན་ཚུན་སོ་ནམ་ཞིང་ལམ་བསལ་ཏེ་ཡོདཔ་ལས་བྱ་སྟབས་བདེ་ཏོག་ཏོ་འདུག་ཟེར་ཞུ་ནི། ཏེ་ཨ་ནི་ཁབ་བྲག་གཡུས་ཚན་ནང་ལས་འགོ་བཙུགས་རྐང་སྟོང་སྦེ་ར་འགྱོ་དགོཔ་ལས་གནས་སྐོར་བྱོན་པའི་སྐབས་རང་སོའི་དོ་པོ་སྐྱེལ་འདྲེན་གྱི་དོན་ལུ་རྟ་དང་དོ་པོ་ཚུ་དགོ་པ་ཅིན་ཨ་བྱག་གནས་ཀྱི་ཚོགས་པ་ཅིག་བཟོ་སྟེ་ཡོདཔ་ལས་ཁོང་དང་འབྲེལ་བ་འཐབ་པ་ཅིན་ཐོབ་ཆོག་ཆོག་འདུག་ཟེར་ཞུ་ནི། ཏེ་སྔོན་ཕ་མའི་སྲོལ་དང་བསྟུན་གཡུས་སྒོ་ནང་གནས་སྐོར་རྐྱབ་ནིའི་དུས་ཚོད་འདི་ཡང་ཟླཝ་དགུ་པའི་ཚེས་15ལས་ཟླཝ་གསུམ་པའི་ཚེས་15ཚུན་ཨིནམ་ད་གཞན་མི་དུས་ཚོད་ནང་ལ་དམ་རི་དམ་ཟེར་གནས་མཇལ་ནི་ལས་བཀག་ཆ་འབད་དེ་བཞགཔ་ཨིན་མས། ཟླཝ་གསུམ་པ་ཚེས་15ལས་འདི་ལ་དམ་ཟེར་ཁོང་གིས་མི་མ་པ་ལས་ར་འགྱོ་ནི་ཡར་དང་མར་འགྱོ་ནི་མེད་པས། ཏེ་འདི་གིས་མ་ཚད་ཕྱི་ཁའི་མི་འདི་ཕར་བཞག་ཁོང་རང་གི་ནཱ་གཡུས་ཁ་གི་སྡོད་མི་མི་འདི་ཚུ་ཡང་ཏེ་གནམ་བྱཱར་ལུ་ཡར་དང་མར་འགྱོ་ནི་མེད་པས། ཧེ་མ་འདི་ཨ་ནི་སྦེ་ཨིན་ཟེར་གསུངས་ནུག་པ་ལགས། ཁོང་གིས་ལགས། ཡར་གནས་མཇལ་ས་གི་ས་གོ་འདི་ག་ར་བྱག་གི་ཨ་ནི་སྐེད་པ་ཨ་ནི་བྱག་ནང་ལས་ཕར་འགྱོ་དགོ་པ་ལགས། ཏེ་ཨ་ནི་སྦེ་གྱེས་ཐག་རྐྱབ་འགྱོ་ནི་གི་ཉེན་ཁ་ཡང་འདུག། ཏེ་ཨ་ནི་སྦེ་འདི་གིས་གནས་སྐོརཔ་ཚུ་ཡང་དཀའ་བ་སྤྱད་མས། དེ་ལས་འཇམ་དཔེ་གནམ་མེད་ས་མེད་དཔེ་ཚང་ཡི་ལགས། ནཱ་ལས་ཨ་བྱག་ཚུན་ཚོད་ར་ནཱ་ཟླཝ་བཞི་པ་ལས་འགོ་བཙུགས་ཏེ་ཟླཝ་བརྒྱད་པ་ཚུན་ཚོད་འདི་དཔེ་གནམ་མེད་ས་མེད་འཇམ་དཔེ་ཨིན་ལགས། ཏེ་ཨ་ནི་སྦེ་འདི་གིས་དཀའ་བ་ཡང་སྤྱད་མས། ཏེ་གནས་སྐོརཔ་ཚུ་ཡང་ནང་སྡོད་ནི་མེད་ཟེར་མནོ་སྟེ་གཅིག་འདི་ཨ་ནི་གིས་ཨིན་པས་ལགས་མང་ཤོས་ར། ཁབ་བྲག་གཡུས་ཚན་ནང་ལས་དུས་ཡུན་ཆུ་ཚོད་2དེ་ཅིག་རྐང་སྟོང་སྦེ་འགྱོ་བའི་ཤུལ་ཡ་རབ་ཟེར་བའི་གཡུས་ཚན་ནང་ལྷོདཔ་ཨིན་མས། ཏེ་གཡུས་ཚན་འདི་ནང་ལུ་ཡི་གུ་ཡ་ཏེ་ལུ་འབག་ཡོདཔ་ལས་གཡུས་འདི་གི་མིང་ལུ་ཡང་ཡ་རབ་ཟེར་སླབ་སྲོལ་དེ་སྦེ་དར་ནུག། ཏེ་ཁབ་བྲག་གཡུས་ཚན་ལས་ཡ་རབ་གཡུས་ཚན་ཚུན་ཁ་གྱེན་སྦེ་ར་འཛེག་དགོཔ་ཨིན་རུང་ནགས་ཚལ་གྱི་སྦུག་ལས་ལམ་འགྱོ་ནི་འདི་སེམས་ཅན་མ་འདྲཝ་ལེ་ཤ་མཐོང་ཚུགས་པའི་ཁར་བྱ་སྐད་བྱི་སྐད་ལེ་ཤ་གོ་ནི་ཡོདཔ་ལས་སེམས་ལུ་སྤྲོ་བ་དང་ཚོར་བ་མ་འདྲཝ་ཅིག་ར་བྱུང་སྟེ་འུ་སྡུག་ར་མ་ཚོར་བར་ལྷོད་ཚུགསཔ་ཨིན་པས། ད་རུང་ཡ་རབ་གཡུས་ཚན་ནང་ལས་དུས་ཡུན་ཆུ་ཚོད་4དེ་ཅིག་རྐང་སྟོང་སྦེ་འགྱོ་བའི་ཤུལ་སྒོ་ཆུ་ཟེར་བའི་ས་གནས་ནང་ལྷོདཔ་ཨིན་མས། ས་གནས་འདི་གི་མིང་ལུ་སྒོ་ཆུ་ཟེར་སླབ་དགོ་མི་འདི་ཡང་ཨ་བྱག་གནས་ལུ་ལམ་འགྲུལ་འབད་བའི་སྐབས་ཆུ་འགོ་དང་པ་འདི་ཨིནམ་ལས་སྒོ་ཆུ་ཟེར་སླབ་ཨིན་མས། ཏེ་ང་བཅས་སྡེ་ཚན་འདི་གིས་དེ་ཚེ་སྒོ་ཆུ་ཟེར་བའི་ས་གནས་ནང་ལྷོད་པའི་སྒང་ལས་གནམ་ཡང་སྲོ་དམ་ལས་ཞག་སྒོ་ཆུ་ལུ་སྡོད་དེ་དེའི་དྲོ་པ་ཆུ་ཚོད་ཕྱེད་དང་དགུ་ལས་དོ་རུང་ར་ཉི་མའི་ཐང་ཟེར་བའི་ས་གནས་ཀྱི་ ལམ་འགྱོ་ནི་འགོ་བཙུགས་ཅི། ད་རིས་འགོ་དང་པ་ནང་ལགས་ཨ་ཅག་གནས་ནང་ཚུན། ཨ་ཅག་གནས་ནང་འདི་ད་རིས་འགོ་དང་པ་འགོ་དང་པ་ཨིན་ལགས། ཏེ་ད་རིས་ནཱ་ལས་ལམ་འབད་འབདཝ་ད་ལུ་སྤྲོ་བ་ག་དེ་སྦེ་ར་བྱུངམ་མས། སྤྲོ་བ་འདི་བྱུང་མས་ལགས། མ་པ་རང་གི་ལམ་སྟོན་པ་གི་ཨ་ནི་སྦེ་འགན་ཁུར་ར་ཨ་ནི་མས་ལགས། ཏེ་ཨ་ནི་འབདཝ་ད་ད་ཨ་ཅག་གནས་ལུ་འདི་འགོ་དང་པ་སྦེ་འགོ་དང་པ་འོང་མི་ལགས། ཏེ་ཨ་ནི་འབདཝ་ད་སྤྲོ་བ་ཅིག་བྱུང་དོ་ལགས། ད་རིས་འགོ་དང་པ་འབད་འབདཝ་ད་ཤུལ་ལས་ཁྱོད་ར་མགྱོནམ་འདི་ཚུ་འཁྱིད་ག་དེ་སྦེ་འོང་ནི་གི་མནོ་བསམ་རེ་བཏང་དོ་ག་ལགས། ག་དེ་སྦེ་ཚོརཝ་མས་ཡང་ཅིན། ད་ཤུལ་ལས་འདི་མགྱོནམ་འཁྱིད་འོང་ནི་གི་མནོ་བསམ་འདི་བཏང་དོ་ལགས། ཏེ་མ་པ་སྤྲོ་བ་ཅིག་ཏོག་ཏོ་འདུག་ལགས། དགའ་ཏོག་ཏོ་འདུག་ལགས། ནགས་ཚལ་འབད་རུང་ལམ་འབད་རུང་ར་དེ་ལས་མ་པ་གཅིག་ལས་འདི་ད་གནས་འབད་རུང་ར་སྨོ་ལགས། གནམ་མེད་ས་མེད་གནས་བཟང་ས་ཅིག་མས་ལགས། རིན་པོ་ཆེ་གི་གནས་བཟང་ས་ཅིག་མས། ད་ཨ་ནི་འབད་ནི་གི་ཤུལ་མ་ལས་འབད་རུང་ཏེ་མགྱོནམ་འདི་ཚུ་ཡོད་པ་ཅིན་ཏེ་འཁྱིད་དེ་འོང་ནི་གི་མནོ་བསམ་འདི་རེ་བ་སྦོམ་བཏང་དོ་ལགས། མ་པ་ད་ལྟོ་ཚུན་ཚོད་གནམ་མེད་ས་མེད་མགྱོནམ་འོང་མི་མིན་འདུག་པ། ད་ལྟོ་འདི་མིན་འདུག་ལགས། ཨ་ནེམ་ཅིག་ལགས། ཏེ་ད་རིས་ནཱ་འདི་ང་བཅས་འགོ་དང་པ་སྦེ་འོང་སྦེ་ཏེ་ཤུལ་མ་ལས་འདི་འཁྱིད་འོང་ནི་གི་མནོ་བསམ་ཡོད་ལགས། ལགས་ལགས། སྒོ་ཆུ་ཟེར་བའི་ས་གནས་འདི་ཁ་ལས་ཉི་མའི་ཐང་ཟེར་བའི་ས་གནས་ནང་ཚུན་དུས་ཡུན་ཆུ་ཚོད་4་དེ་ཅིག་འགོརཝ་ཨིན་རུང་ཨ་ཇ་གནས་ལུ་རྩེ་སྐོར་དང་བར་སྐོར་ནང་སྐོར་དང་ར་སྐོར་ཟེར་ཡོད་པའི་ནང་ལས་ར་སྐོར་གནས་འདི་ཉི་མའི་ཐང་འགྱོ་སའི་ལམ་གྱི་འོག་ལས་ཆུའི་མཐའམ་བདའ་སྟེ་མཇལ་ནི་ཡོདཔ་ལས་གནས་མཇལ་ཡི་ར་ལམ་འགྲུལ་འབད་ཡི། ཕྱི་ནང་གི་གནས་སྐོརཔ་ག་ར་འབད་རུང་ཨ་ཇ་གནས་ལུ་བྱོན་པ་ཅིན་དང་པ་རང་སོའི་ཇ་སྐྱེད་ཚུ་ལངམ་སྦེ་དཀོར་ཆ་སྒྲིག་དགོ་ནི་འདི་ཁག་ཆེཝ་དང་གཉིས་པ་གནས་འདི་ཚུ་རྐང་སྟོང་སྦེ་ར་འགྱོ་སྟེ་མཇལ་དགོ་པའི་གནས་ཨིནམ་མ་ཚད་རི་དང་བྱག་དེ་ལས་ཆུའི་མཐའམ་བདའ་སྟེ་འགྱོ་དགོཔ་ལས་རྐངམ་ལྷམ་བདེ་ཏོག་ཏོ་བཙུགས་ཏེ་འགྱོ་བ་ཅིན་སྟབས་བདེ་ཏོག་ཏོ་འདུག་ཟེར་ཞུ་ནི། དེ་ཧན་ཐམས་ཅད་ར་ནི་ངན་སོང་གསུམ་ཀ་ནི་མ་བདེ་ལ་ནི་ངན་སོང་གསུམ་ཀ་བདེ་བ་གི་ལ་ད་ནི་ཨུ་ཅི་ང་རང་མཁྱེན་ད་གུ་རུ་རིན་པོ་ཆེ་ག་ཕྱག་ཨ་ད་གི་ལ་ན་ཕྱག་འཚལ་ཨ་དེ་ཕྱག་ནི་ཅི་ཨ་དེ་ཕུལ་གུ་རུ་ན་ཞེ་ས་ཨ་དེ་གུ་རུ་ག་ཐུགས་གི་ལ་ན་ལ་ཨ་ད་ག་ནི་སྨོན་ལམ་གང་བཏབ་གི་ལ་ན་ལ་ཕྱོགས་ཨག་སའི་བཀྲ་མ་ཤིས་པ་ཨ་ནི་ལོག་སྟེ་འགྲོ་བ་ཨ་ནི་ལ་ཁྲིམས་མོ་ཉག་ག་ནི་སང་ནི་ག་ལུག་པའི་གི་ལ་དེ་ཤི་ནི་ཆོས་ཀྱི་རྒྱལ་པོ་གི་ཁྲོ་ཆུ་མཁན་མོ་དག་པའི་ན་ལ། བཀྲ་ཤིས་སྒོ་མང་གི་ལ་ལ། འོ་ཤོ་བླ་མ་ནི་བ། ས་གོ་འདི་འབད་བ་ཅིན་ཏེ་ནཱ་མོང་སྒར་རྫོང་ཁག་གི་ས་གོ་ནང་ལུ་ཏེ་ཨ་ཇ་གནས་འགྱོ་སའི་གི་ལམ་ཁ་ལུ་ཉི་མའི་ཐང་ཟེར་མི་འདི་གི་ས་གོ་ནང་ལྷོད་དེ་གི་སྦེ་ཡོད་ཟེར་ཞུ་ནི་ལགས། ཏེ་ཁ་ཙ་མོང་སྒར་ལས་ཏེ་འགོ་བཙུགས་ཏེ་གི་སྦེ་ཁ་ཙ་ཕྱི་རུ་འབད་བ་ཅིན་ཏེ་ཞག་འདི་མར་སྒོ་ཆུ་ཟེར་བའི་གི་ས་གོ་ནང་ལུ་ཏེ་སྒར་རྐྱབ་སྟེ་གི་སྦེ་མར་ལུ་སྡོད་ཅི་ཟེར་ཞུ་ནི་ལགས། མ་པ་མ་གཞི་གི་འདི་དྲོ་པ་ཧ་སག་ཏེ་མར་ལས་ར་འགྱོ་དོ་ཅིག་འབད་བ་ཅིན་ཏེ་དུས་ཡུན་ཆུ་ཚོད་9་དེ་ཅིག་གི་ནང་འཁོད་ནང་ལུ་ཡར་ཨ་ཇ་ལུ་ར་ལྷོད་ཚུགས་ནི་ཨིན་པས། ཨིན་རུང་ར་གནས་འདི་ལེ་ཤ་སྦེ་ཡོད་པ་ལས་བརྟེན་ཏེ་གི་སྦེ་ཉིནམ་གཅིག་ནང་ལུ་འདི་ཏེ་མ་པ་ལས་ར་མཇལ་མི་ཚར་ནི་ཨིན་པས། ཏེ་དེ་ཚེ་ཡང་ཏེ་རྩེ་སྐོར་བར་སྐོར་ནང་སྐོར་ཟེར་ཏེ་ཨ་ནི་སྦེ་ཡོད་པ་ལས་བརྟེན་ཏེ་གི་སྦེ་ཏེ་ད་ང་བཅས་ཞག་ནཱ་ཉི་མ་ཐང་ལུ་ཏེ་སྒར་རྐྱབ་སྡོད་དེ་གི་སྦེ་ཏེ་ནཱ་ལས་ཡར་ད་ཏེ་ནངས་པ་ཏེ་གནས་སྐོར་དེ་སྦེ་འགྱོ་ནི་ཨིན་ཟེར་ཞུ་ནི་ལགས། སྡོད་ས་གི་ཐད་ཁར་ཨ་ཇ་ཉི་མའི་ཐང་ལུ་མགྱོན་ཁྱིམ་དག་པ་ཅིག་ཡང་ཡོདཔ་ཨིན་རུང་རང་སོའི་བློ་འདོད་དང་བསྟུན་གུར་ཕུབ་སྟེ་སྒར་རྐྱབ་སྡོད་རུང་སྟབས་བདེ་ཏོག་ཏོ་འདུག་ཟེར་ཞུ་ནི། ད་ལ་ལུ་ཅིག་གིས་འབད་བ་ཅིན་གནས་ཨ་ནི་བཟུམ་སྦེ་མཇལ་ས་ལུ་འདི་ད་མ་པ་ལས་ར་ག་རི་ལམ་འདི་ཚུ་མ་པ་ལས་མ་སེལཝ་དྲག་ཟེར་སྨོ་ལགས། ཏེ་ལ་ལུ་ཅིག་གིས་འབད་བ་ཅིན་འདི་ད་ལམ་དེ་ཅིག་འགྱོ་དགོ་པས། ཕྱི་ཁ་ལས་མགྱོནམ་འབད་དེ་འབད་ས་ཅིག་རུང་དཀའཝ་སྤྱད་འུ་སྡུག་ཐང་ཆདཔ་མས་ཟེར་ཏེ་ལམ་སེལ་དགོཔ་འདུག་ཟེར། ཏེ་ཁྱོད་ར་གིས་ད་ལོ་ངོ་མ་ཧེ་ཙམ་ཅིག་ཏེ་ལམ་སྟོན་པ་སྦེ་ཕྱག་ཞུ་སྦེ་འབདཝ་ད་ལུ་ག་དེ་སྦེ་མནོ་བསམ་བཏངམ་མས་ལགས། མ་པ་ཐུགས་བདེན་ལགས། ཨིན་མི་འདི་ད་ལམ་འདི་གནམ་མེད་ས་མེད་ཁག་ཆེ་ཟེར་ཞུ་ནི་ཨིན་ལགས། ཨིན་དེ་འབད་ས་ཅིག་རུང་ད་བྱིན་གྱིས་བརླབས་པའི་གུ་རུ་རིན་པོ་ཆེ་གི་གནས་ཨ་ཇ་གནས་བཟུམ་ཅིག་ནང་འབད་བ་ཅིན་ད་ཏེ་གནམ་མེད་ས་མེད་ཡོདཔ་ལས་བརྟེན་ད་ལམ་སེལ་ནི་འདི་ཨ་ཙི་ཙི་སྟབས་མི་བདེ་འོང་བཟུམ་ཅིག་མནོཝ་མས་ལགས། ད་ཁ་ཙ་མར་ལས་འགོ་བཙུགས་མི་གི་ལམ་འདི་ར་ཕྱེ་བ་ཅིན་དེ་ནང་ལས་མར་ཏེ་ལེ་ཤ་མཇལ་ནི་འདུག་ལགས། ད་ལམ་འདི་སེལ་བཟུམ་སྦེ་འབད་ད་པ་ཅིན་ཏེ་གོ་བྱིན་རླབས་སྦེ་ཏེ་གནམ་མེད་ས་མེད་ཅིག་མི་འོང་ཟེར་མནོཝ་མས་ལགས། སྤྱིར་བཏང་ཨ་ཇ་ལུ་སླབ་སྲོལ་ལས་ཡང་ཨ་ཇ་ལུང་པ་ལུ་གནས་རི་108ཤིང་རི་108ཟེར་སེམས་ཅན་ཅི་རིགས་སྣ་ཚོགས་འཁྱམས་སྡོད་པའི་གི་ས་གོ་ཨིནམ་སྦེ་བཤདཔ་ཨིན་མས། ཨ་ཇ་རྩེ་མོ་ལུ་GPS དང་འཁྲིལ་བ་ཅིན་རྒྱ་མཚོའི་ཁ་ལས་མི་ཊར་2700དེ་ཅིག་ཨིནམ་ལས་ སྲིད་སུ་ཅིག་ཡོདཔ་ཨིན་རུང་ལ་དུ་ཤི་ནི་གི་ཉེན་ཁ་འདི་མེད་ཟེར་གནས་བཤདཔ་འདི་ཚུ་གིས་དེ་སྦེ་སླབ་ཨིན་མས། དེ་འབདཝ་ལས་གནས་སྐོརཔ་བྱོན་མི་ཚུ་གིས་གྱོན་ཆས་ཚ་ཏོག་ཏོ་བསྣམས་བྱོན་ནི་འདི་ཁག་ཆེ་བས་ཟེར་ཞུ་ནི། རྡོ་རྗེ་ཕག་མོ་ག་ཞེས་གི་ལ་ན་ཨུ་ཐུ་ས་པོ་རོ་ཨུ་ཐུ་རོ་ཀ་ན་བུ་ཅ་ཐ་ག་ནི་ནི་ཐ་ནི་ཨུ་ཐུ་ཤ་རང་ནི་ཨུ་ཐ་རེ་རེ་བཞིན་དུ་ནི་ཐམས་ཅད་ར་ཆ་འོང་ཞུ་ལེ་ཁེ་ལེ་ལ། ཨོ་ཧེ་ན་ཐ་ག་ཆོས་སྐོར་ཨ་ནི་ནང་སུ་ལ་ཐ་སར་བྱོན་ཏེ་ཨ་ནི་རང་རེ་རང་བསྟན་རེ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 ་ཐམས་ཅད་ར་ནས་པ་ཐུར་ཐུར་ཨ་ནི་ཆ་འོང་ཞུ་ལེ་ཁེ་ལེ་ལ། ཨུ་ཐུ་གཏེར་མ་གི་ལ་ན་ལ། ཨ་ནི་རང་དེ་སྨོན་ལམ་བཏབ་ནི་གང་བཏབ། ནི་ཨ་ཐ་ཁེ་པ་ནི་ཨ་ཐ་ཐུང་ང་གུ་རུ་རིན་པོ་ཆེ་གི་ཞབས་རྗེས་གི་ལ་ན་ཞབས་རྗེས་ཨོམ་ཟླ་བ་དང་པ་གཉིས་པ་གསུམ་པ་བཞི་པ་ནང་ག་ས་མེ་ཏོག་གནམ་མེད་ས་མེད་ནི་ཡོད་ས་མ་འདྲཝ་མ་འདྲཝ་མང་པོ་ཤར་འདི་ལ། གུ་རུ་རིན་པོ་ཆེ་གི་རྒྱ་ཆུ་བེ་ཀ་གྲངས་མེད་གང་ག་གུ་རུ་པདྨ་སམ་བྷ་ཝ་ག་དབུ་ཞྭ་ཁེ་པ་ནི་ཐ་ག་གཏེར་ག་ཐ་ཨ་ཇ་ག་ཐ་ག་བེ་ནི་ནང་ཐོ་གྱོ་ལ་ཕྱག་ཁེ་པོ་ཐེ་ནི་ནི་དབུ་ཁེ་པོ་ནང་ཀ་ནི་སྨོན་ལམ་གང་བཏབ་པོ་ཐེ་ནི་གི་ལ་ན་ལ། ཨ་ནི་གི་ལ་ན་ལ། ཨ་ནི་སྨོན་ལམ་བཏབ་ནི་རེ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 ། གུ་རུ་རིན་པོ་ཆེ་གི་སྨན་ཆུ། དེ་ལས་ཨ་ཏི་གུ་རུ་རིན་པོ་ཆེ་རྒྱ་ཆུ་ལོ་12་བཞུགས་ཡི་ལ། རྒྱ་ཆུ་ལོ་12་བཞུགས་ཡི་ལ། ཨ་ནི་ཤོག་གུ་གླིང་གི་ལོ་སྒྲོལ་མ་21་གཏེར་ལུ་སྦས་ལ། གཏེར་ལུ་སྦས། ཡོད་ལ། མཁའ་འགྲོ་འདི་ཨུ་ཐུ་རྗེས་ཤུལ་ད་ད་མཁའ་འགྲོ་འདི་ཨ་ནི་གཟིམ་གཟིམ་མི་གི་འདི་ཨ་ནི་ཧང་གི་འདི་དབུ་པར་ཨ་ནི་ཚོགས་གཞོང་ཨིན་མས་ལ། ཚོགས་གཞོང་མཁའ་འགྲོ་གི་ཚོགས་གཞོང་། ཨ་ནི་བདུད་ཀྱི་ཁྱད་དོ། ཨ་ནི་སྙིང་། གུ་རུ་རིན་པོ་ཆེ་གི་སྙིང་། ནམ་མཁའ་དབྱིངས་ལས་གཏོར་ད་ཡོད་ཨ་ནི་སྙིང་འདི། དེ་ལས་ཨ་ཇ་ཨ་ཇ་ཟེར་མི་འདི་ཨ་ཇ་ངོ་མ་འདི་ཨ་ནི་ཨིན་སྨ་རེ་ལ། ཨ་ཇ་ཨ་ཇ་ཟེར་མི་འདི་ཨ་ཇ་དང་གེ་གཏེར་ལུ་སྦས་སྨོ་ལ། ཨ་ནི་གི་ནང་ཀ་ད་སྨོན་ལམ་གང་བཏབ་ཨིན་མས་ལ། སྨོན་ལམ་བཏབ་ས་ད་ཁས་བླངས་དམ་བཅའ། དེ་ལས་ཨ་ནི་ཡར་དཀོན་མཆོག་གི་མཆོད་པ་ཕུལ། མར་ངན་སློང་གི་སྦྱིན་པ་ཕུལ། ད་སྤང་བྱ་བླང་བྱ་དེ་ཚུ་འདི་ཨ་ནི་གི་སྨོན་ལམ་བཏབ་ས་འདི་ཨ་ནི་ཨིན་མས། དེ་ལས་ཨ་ནི་གཏམ་ཁ་ཡང་མ་འཐུང་། དེ་ལས་ཨ་ནི་གཏམ་ཁ་མ་འཐུང་ནོར་རྫས་མ་བཞེས། དེ་ལས་ཨ་ནི་བ་ཐམས་ཅད་སྨོན་ལམ་བཏབ་ས་ཨ་ནི་ཨིན་སྨ་རེ་ལ། ཨ་ནི་གི་ཏེ་ཏེ་པདྨ་གླིང་པ་གི་ཆིབས་སྒ། ཐ་རོ་ཐ་རོ། རིགས་གསུམ་མགོན་པོ། མགུ་ཏོ་འདི་ས་ཕྱོགས་མངོན་པར་དགའ་བའི་ཞིང་ཁམས་ལུ། མཇུག་མ་འདི་ནུབ་ཕྱོགས་བདེ་བ་ཅན་ཞིང་ཁམས་ལུ། ནང་སྐོར་རྩེ་མོ་ལུ་ལྷོདཔ་ད་པདྨ་ཡང་རྫོང་འདི་སྤོ་ཏོ་གཅིག་གུ་ལུ་མཎྜལ་ཕུལ་ཕུལཝ་བཟུམ་སྦེ་ག་ནི་བ་མཛེས་ཏོག་ཏོ་སྦེ་མཇལ་ཚུགས་པས་ཟེར་ཞུ་ནི། ད་པདྨ་ཡང་རྫོང་ཟེར་མི་འདི་གཅིག་འདི་ཨ་ནི་ཨིན་པས་ལགས་མ་པ། ཏེ་གུ་རུ་རིན་པོ་ཆེ་ཧེ་མ་གུ་རུ་རིན་པོ་ཆེ་གིས་གསུངས་གནང་ནུག་པ་ལགས། ད་དབུས་ཀྱི་ཨ་ཇ་གནས་བོད་ཡུལ་ཨ་ཇ་ལུང་གི་ཆགས་སྲིད་གནས་འདི་ས་ཆ་གི་དབྱིབས་འདི་མེ་ཏོག་པདྨ་ཤར་ཤརཝ་བཟུམ་ཅིག་ཡོད་ཟེར། ད་ཨ་ནི་མེ་ཏོག་པདྨ་ཤར་ཤརཝ་བཟུམ་འབདཝ་ད་ལུ་ཡར་པདྨ་ཡང་རྫོང་ཟེར་མི་འདི་མེ་ཏོག་གི་ཟེའུ་འབྲུ་བཟུམ་ཅིག་ཨིན་པས་ལགས། པདྨ་ཡང་རྫོང་ཆགས་ཡོད་པའི་ས་གོ་ལས་དུམ་གྲ་ཅིག་ཁ་རྒྱབ་ཁར་བལྟ་སྟེ་འགྱོཝ་ད་རྡོ་བྱ་ཁྱུང་གི་དབྱིབས་ཅོག་ར་འཐདཔ་ཅིག་མཇལ་ནི་འདུག། ཏེ་སླབ་སྲོལ་ལས་ཨ་ནི་བྱ་ཁྱུང་འདི་གནོད་པ་བསྐྱལ་བར་འགྱོ་ནི་འབདཝ་ད་ཨོ་རྒྱན་གུ་རུ་རིན་པོ་ཆེ་གིས་མཁྱེན་ཏེ་ལྕགས་ཐག་གིས་བསྡམས་བཞག་བཞགཔ་ཨིན་ཟེར་སླབ་ཨིན་མས། ཉིནམ་གཉིས་པ་ལུ་དྲོ་པ་ཆུ་ཚོད་9་ལས་རྩེ་སྐོར་མཇལ་བར་འགྱོ་ཡི། ལགས་སོ། ཨ་ནི་གུ་རུ་རིན་པོ་ཆེ་གི་བང་སེ་ལུ་གཏེར་ལུ་སྦས་ལགས། གཡོན་ཁ་ཐུག་ལུ་ཨ་ནི་ནོར་བུ་ཉིའུ་ལི་ལགས། ཕུར་པ་བྱ་དང་རྩ་གི་གཏེར་ལུ་སྦས་ལགས། ལྕགས་ཕུར། གུ་རུ་རིན་པོ་ཆེ་གི་ལྕགས་ཕུར་གཏེར་ལུ་སྦས་སྦས་ཨ་ནི་ ཚེ་རིང་མ་རྣམ་སྲས་ཀྱི་བང་རྩེ་ཨིན་ལགས། གཡང་འགུགས་ཀྱི་གཡང་རྩེ། དེ་རིང་ལ་དེ་རིང་གཡང་འདུ་ལེ། དོ་ལེ་དོ་ལེ་གཡང་དོ་ལེ། ཚེ་འགུགས་གཡང་འགུགས་ཀྱི་བང་རྩེ་ལགས། ཨ་ནི་མན་དཱ་ར་བ་གི་ཆིབས་སྒ་ལགས། ཏེ་ཨ་ནི་ཛམ་བྷ་ལ་གི་བང་རྩེ་གསེར་དང་དངུལ་གཡུ་མུ་ཏིག་བྱུ་རུ་གསེར་དང་འོ་ནི་དང་ཨ་ནི་ཐམས་ཅད་འདི་ཨ་ནི་ནང་གཏེར་ལུ་སྦེ་ཞུ་ནི་ལགས། ཏེ་གནས་འདི་ཚུ་མང་ཤོས་ར་རི་དང་བྱག་ཆུའི་མཐའ་མ་ལས་ཕར་ཆགས་ཡོདཔ་ལས་ལམ་འགྲུལ་འབད་བའི་སྐབས་ཉེན་ཁ་དང་ལཱ་ཁག་ཡོདཔ་ཨིན་རུང་བྱིན་རླབས་ཅན་གྱི་གནས་ཡ་མཚན་ཆེ་ཏོག་ཏོ་ལེ་ཤ་མཇལ་ནི་ཡོདཔ་ལས་སེམས་ལུ་དད་པ་དང་དགའ་བ་སྐྱེ་ཚུགས་པས་ཟེར་ཞུ་ནི། དེ་ལས་ཨ་ནི་ཡུམ་རྡོ་རྗེ་ཕག་མོ་གི་བྲག་ཕུག་ལགས། ཡུམ་རྡོ་རྗེ་ཕག་མོ་གི་ཨ་ཏེ་ཕྱག་པར་ལགས། ཕྱག་གཡོན་པ་ལགས་མེ་ལོང་བསྣམས་པ་ཨིན་ལགས། ཨ་ནི་ཡི་གུ་འདི་ཅོག་ཅོག་གནང་ས་འདི་དབུ་སྐྲ་ཅོག་སྨོ་ལགས། དེ་ལས་ཨ་ནི་ཕྱག་གཡོན་པ་ལགས་དར་ཡུག་འཛིན་ལགས། གུ་རུ་རིན་པོ་ཆེ་གི་ཞབས་རྗེས། ཡུམ་རྡོ་རྗེ་ཕག་མོ་གི་བྷ་ག་ལགས། དབུ་ཞྭ་ཨིན་ལགས། ཨ་ནི་གཟའ་འཁོར་གྱི་དབུ་ཞྭ་ལགས། ཚེ་བུམ་ཆེ་བ་ཚེ་གི་བུམ་པ། གུ་རུ་རིན་པོ་ཆེ་གི་ཞབས་རྗེས། ཞབས་རྗེས་ཨ་ནི་ཞབས་རྗེས། མ་ཤག་ཅོ་ལ་མ་ཨ་རུ་གར་ཆག་ཅི་ཅམ་མེ་ལགས། རོ་དངོས་གྲུབ་ཅན་དང་ཕོ་རུ་ཕོ་ཤི་བ་ག་རོ་དངོས་གྲུབ་ཅན་དང་ཡ་ལོག་ཤ་མོ་ཤི་བ་ག་གུ་རུ་རིན་པོ་ཆེ་གི། ཡ་ལ་ཅང་ཤོ་ན་ཨ་པ་ཅང་ཤོ་ཨ་པ་ཤི་ན་ཀོ་ཏ་ཏུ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 ། ལགས་སོ། གུ་རུ་རིན་པོ་ཆེ་གི་ཞབས་ལྷམ་ཆ་བཅུ་ཨིན་མས་ལགས། ཨ་ནི་གཏེར་ལུ་སྦས་སྦས་ཨིན་ལགས། གུ་རུ་རིན་པོ་ཆེ་གི་ཞབས་ལྷམ་ལགས། ཏེ་ཨ་ནི་དཔལ་བདེ་ཆེན་འཁོར་ལོ་སྡོམ་པའི་གི་དབུ་ལས་དཀར་མེར་བྱང་སེམས་བབས་ས་ཨིན་ལགས། དེ་ལས་ཨ་ནི་ནང་ཁ་ཨ་ནི་ནང་ལུ་ཏེ་བདུད་རྩི་བབས། དེ་ལས་ཨ་ནི་ནང་ཁ་བྱོན་པ་ཅིན་ད་ལྟ་གི་བར་ཆད་སེལ། ཕྱི་མ་གི་ངན་སོང་སྒྲོལ། ཁྲག་འཐུང་51་ཞི་བ་42། ཁྲོ་བོའི་ལྷ་ཚོགས་ཞི་བའི་ལྷ་ཚོགས་ཀྱི་ལྷ་ཁང་ཨིན་ལགས། ཡུམ་ཀུན་ཏུ་བཟང་མོ་གི་བྷ་ག་ཅིག་ཡོད་ལགས། ཏེ་ཨ་ནི་ནང་ཁ་འཛུལ་བ་ཅིན་ཏེ་ད་ཤི་ནི་ཤི་ནི་ཡང་ཏེ་ཨ་ནི་གི་དམྱལ་བ་ག་ལུ་མི་འགྱོ་ཟེར་གི་ཨ་ནི་ལས་གུ་རུ་རིན་པོ་ཆེ་གིས་ཨ་ནི་གསུངས་ཡི། འདི་ཚུ་ཏེ་ཞལ་འབག་ཁྲག་འཐུང་51་གི་ཞི་བ་42་ཀྱི་ཞལ་འབག་ཅིག་ཡོད་ལགས། ཨ་ནི་རྡོ་ཐམས་ཅད་པུར་ཀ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 ་ཅིག་ཡོད་ལགས། སེམས་ཅན་ཅི་རིགས་སྣ་ཚོགས་ཀྱི་ཞལ་འབག་ཡོད་ལགས། གནས་མང་རབས་ཅིག་མཇལ་ཏེ་ཧ་ལམ་ཅིག་ཁར་ལྷོདཔ་ད་སྤང་བྱ་བླང་བྱའི་སྨོན་ལམ་བཏབ་ས་ལྷོདཔ་ཨིན་མས། དེ་ཁར་ལུ་ལྷོདཔ་ད་ཉིནམ་ད་རིས་ལས་འགོ་བཙུགས་མི་དགེ་བ་ག་ཅི་སྤང་ནི་ཨིན་ན་དགེ་བ་ག་ཅི་སྒྲུབ་ནི་ཨིན་ན་ཁས་བླངས་འབད་བའི་ཤུལ་གནས་བཤདཔ་གིས་གནས་སྐོརཔ་ནང་འཁོད་སྤེལ་ཏེ་རྡོ་རྗེ་སྤུན་ཡང་སྡོམ་སྲོལ་འདུག། ལགས་སོ། ཏམ་ཀ་གཞན་ཅམ་འོང་མ། འོ་མ་གཞན་ཆོག་ལགས། མ་སྙིང་ཐུར་མ་ནི་ཤི་ལ་འོ་ཐུབ་ཐ། འོ་ཐུབ་ཐ་ནི་ཡ་ཐ་ཅི་བེ་ཆེ་མ་གཞན་ན་ཏམ་ཀུ་ཀ་ད་ཡ་ལགས་སོ། གཡུས་སྒོ་འདི་ནང་གི་མི་ཚུ་གི་སླབ་སྲོལ་ལས་འབད་བ་ཅིན་གནས་མཇལ་བའི་སྐབས་ཁཝ་རྐྱབ་པ་ཅིན་རྟེན་འབྲེལ་བཟང་ཟེར་སླབ་ཨིན་མས། ཏེ་ང་བཅས་སྡེ་ཚན་འདི་རྩེ་སྐོར་མཇལ་ཏེ་ཨ་ཡིག་ཆུ་ཟེར་ཡི་གུ་ཨ་ལས་བྱུང་བའི་ཆུ་ཨིན་ཟེར་བཤད་སྲོལ་ཡོད་པའི་ས་གནས་ནང་ལྷོད་པའི་སྒང་ལས་ཁ་ཟསམ་ཡང་བུད་ལས་སེམས་ལུ་དགའ་བ་དང་སྤྲོ་བ་སྦོམ་སྦེ་ར་བྱུང་ཡི། ཏེ་ཨ་ཡིག་ཆུ་ཟེར་ས་ལུ་ཨོ་རྒྱན་གུ་རུ་རིན་པོ་ཆེ་ཁྲུས་གནང་ས་ཨིནམ་ལས་ད་རེས་གནས་སྐོར་རྐྱབ་པའི་སྐབས་རང་ཡང་དེ་ཁར་གཟུགས་འཁྱུ་བ་ཅིན་ལུས་ངག་ཡིད་གསུམ་གྱི་སྡིག་སྒྲིབ་དག་མ་ཚད་ཚེ་ཕྱི་མ་ངན་སོང་ལུ་མི་སྐྱེ་ཟེར་སླབ་ཨིན་མས། མཇུག་ར་ང་བཅས་སྡེ་ཚན་འདི་གིས་བར་སྐོར་མཇལ་ཏེ་ཨ་ཇ་གནས་ཡོངས་རྫོགས་མཇལ་ཡི། བར་སྐོར་ལུ་ཡང་ཡ་མཚན་ཆེ་བའི་གནས་ལེ་ཤ་ཅིག་ར་མཇལ་ནི་འདུག་ཟེར་ཞུ་ནི། གུ་རུ་རིན་པོ་ཆེ་གི་བཞུགས་ཁྲི་ཨིན། ཨ་ནི་རྒྱ་གར་གསེར་གྱི་རི་བོའི་གི་སྒྲུབ་ཆུ་ཨིན་ལགས། ཨ་ནི་སྒྲུབ་ཆུ་བཞེས་ཤིག་ལགས། ལྕགས་ཕུརཔ་ཨིན་ལགས། ལྕགས་ཕུར་ལྕགས་ཀྱི་ཕུར་པ། གུ་རུ་རིན་པོ་ཆེ་གི་ཞབས་རྗེས། ཨ་ནི་སངས་རྒྱས་1000་གི་ལྷ་ཁང་། གུ་རུ་རིན་པོ་ཆེ་གི་རྩ་དབུ་མ་དང་རོ་མ། སྒྲོལ་མ་21་གི་ལྷ་ཁང་། སྒྲོལ་མ་21་གཏེར་ལུ་བབས་པ་ཨ་ས་ཤེས་འདུག་པ་ལགས་མས་ལགས། གུ་རུ་རིན་པོ་ཆེ་གི་དབུ་གུར་ཨིན་མས་ལགས། གུ་རུ་རིན་པོ་ཆེ་ཨ་ནི་གཅོད་གནང་ས་ཨིན་ལགས། ཨ་ནི་སྒོམ་གནང་གཅོད་གནང་ས་ཨིན། ཨ་ནི་གུ་རུ་པདྨ་སམ་བྷ་ཝ་གི་དབུ་ཞྭ་གཏེར་ལུ་སྦས་ལགས། གཏེར་ཡོད་མི་འདི་གི་ཨ་ནི་ཕྱག་ཤིག་ཨིན་ན། ཕྱག་ཤིག་གཅིག་གཉིས་གསུམ་བཞི། ཨ་ནི་གི་ཨ་ཙི་ཅིག་འདི་གི་ཨ་ནི་ལུང་བསྟན་མེད་ཟེར་ཨ་ནི་ནང་གཏེར་ཡོད་ལགས། གུ་རུ་རིན་པོ་ཆེ་གི་རྟ་མཆོག་བ་ལ་ཁ་ལགས། ཨ་ནི་ད་ལྟ་ལྷོ་ནུབ་སྲིན་པོའི་ཁ་གནོན་མཛད། དང་པ་གུ་རུ་རིན་པོ་ཆེ། གཉིས་པ་ཡེ་ཤེས་མཚོ་རྒྱལ། གསུམ་པ་ཨ་ཏེ་མན་དཱ་ར་བ། རྟ་གཅིག་གིས་འདི་ག་གསུམ་སྐྱེས་ནི་ད་ད་ལྟ་ལྷོ་ནུབ་སྲིན་པོའི་ཁ་གནོན་ཡང་སྲིན་ཡུལ་ལུ་བྱོན་པའི་སྐབས་སུ་ལུ་རྟ་འདི་ཨ་ནི་གི་གཏེར་ལུ་སྦས་སྦས་ལུས་སྦེ་ཨིན་ལགས། བཱའི་བཱའི། མཁའ་འགྲོ་ཚེ་གི་མེ་ལོང་། ཚེ་གི་བུམ་པ། ཨ་ད་རྡོ་ཁྱེར་སྐྱིན་དུ་ཅ་ལ། ཤར་གྱི་བྱང་ཆུབ་མཆོད་རྟེན་ཨིན་ལགས། ནུབ་ཀྱི་བྱང་ཆུབ་མཆོད་རྟེན་ཨ་ནི་ཤིང་གི་རྩ་བ་ཨིན་ལགས། བར་ནི་དབུས་ཀྱི་བྱང་ཆུབ་མཆོད་རྟེན་ལགས། ཝའི། ཐ་མ་མ་བཏང་། ཁྱེ་ད་བཏང་། གནས་སྒོ་གི་ལྕགས་ཀྱི་ལྡེ་མིག་ལགས། འདི་ཨ་ནི་ལྕགས་ཀྱི་ལྡེ་མིག་འདི་ཚུ་གི་ཨ་ནི་ལས་ཡོད། འདི་མ་འོངས་པ་ལུ་ཨ་ནི་འདི་ལྕགས་ཀྱི་ལྡེ་མིག་ལགས། ཨ་ནི་རེད་ཀྱི་ཨ་ནི། གུ་རུ་དྲག་པོ་གཙོ་འཁོར་གསུམ་ལགས། 15 འཛོམས། 25 འཛོམས། མཁའ་འགྲོ་པ་འཛོམས་འདི་གི་ཨ་ནི་འདུ་ཁང་ཆེན་མོ། མཁའ་འགྲོ་ཐམས་ཅད་ཐག་ཁ། ཨ་ནི་གི་མཁའ་འགྲོ་བྱེ་བ་འབུམ་ཚོགས་ཀྱི་འདུ་ཁང་ཆེན་མོ་ལགས། མཁའ་འགྲོ་བྱེ་བ་འབུམ་གྱི་འདུ་ཁང་ཆེན་མོ། དེ་ལས་ཨ་ནི་གུ་རུ་རིན་པོ་ཆེ་གི་ཞབས་གཡས་པ། ཨ་ནི་ཞབས་གཡོན་པ། ཨ་ནི་ཕྱག་སྟོང་སྤྱན་སྟོང་ལགས། ཨ་ནི་གི་ཕྱག་སྟོང་སྤྱན་སྟོང་མཁའ་འགྲོ་བྱེ་བ་འབུམ་གྱི་བརྡ་ཡིག་ཅིག་ལགས། ལྡེབས་རིས་ཨིན་ལགས། ཐམས་ཅད་ཨ་ནི་བར་ཁ་བུ་གུ་པ་ལྡེབས་རིས་ཨིན་ལགས་སྐུ། དེ་ལས་ཨ་ནི་ནང་ཁ་ད་སྨོན་ལམ་གང་བཏབ་ཨིན་ལགས། ཕྱག་ཐ་ཐ་ཐ་ཕྱག་གཡས་པ། འོ་དེ། འོ་ལགས། མ་པར་ཕ་མ་དྲིན་ལས་འབྱོར་ས་གི་ལ་ལ། ད་ཨ་ནི་མིག་ཏོ་བཙུམ། དེ་ལས་ཨ་ནི་གི་ཧོ་ཁ་ནང་བཙུགས་པ་ཅིན་ཕ་མ་དྲིན་ལས་འབྱོར། ཨ་ནི་ཉ་མ་ལས་ཡ་ལས་མ་ལས་འབད་ཅིན་ད་ཕ་མ་དྲིན་ལས་མི་འབྱོར་ཟེར། ཨ་ནི་མིག་ཏོ་བཙུམ་འགྱོ་མས། ཏོ་ཀར་ཀིན། ད་ཡ་ད་ཚ་བ་ཚ་བ། ཨ་ནི་གཉིས་པ་སེ་ཆེན་རྗེ་གི་ལྷ་ཁང་ལགས། དམ་པ་རིག་བྱེད་ཀྱི་ལྷ་ཚོགས་ལགས། ཁྲོ་བོ་དང་ཞི་བ་གི་ཞལ་ཨིན་ལགས། ཨ་ནི་གི་གཏོར་མ་ཨིན་ལགས། ཨ་ནི་གཉིས་པ་སེ་ཆེན་རྗེ་གི་གཏོར་མ་ཨ་ནི། འགྲོ་བ་རིགས་དྲུག་གི་ལམ་ཨིན། ཨ་ནི་བ་མེན་གྱི་མགུ་ཏོ། ཨ་ནི་བ་མེན་གྱི་ཞལ། བ་མེན་གྱི་ཨ་ནི་རུ་བ། ཨ་ནི་བ་མེན་གྱི་ཨ་ནི་མགུ་ཏོ། དེ་ཨ་ནི་མཁའ་འགྲོ་ཡེ་ཤེས་མཚོ་རྒྱལ་དང་མནྡ་ར་བ་གི་བང་མཛོད་གསེར་དང་གཡུ་མུ་ཏིག་བྱུ་རུ། ཨ་ནི་བང་མཛོད་ཨ་ནི་བྲག་ཕུག་ནང་ག། ཏེ་ཨ་ཇ་གནས་ཡོངས་རྫོགས་མཇལ་ཚར་བའི་ཤུལ་ང་བཅས་སྡེ་ཚན་འདི་ལྷུན་རྩེ་རྫོང་ཁག་ནང་ཡང་ལྟ་སྐོར་ལུ་སོང་ཡི། ཏེ་རྒྱལ་ཁབ་ཀྱི་ས་གནས་ཚུ་ནང་ལས་ཕར་འབྲུག་ལྟ་བཤལ་ཚོགས་སྡེ་གི་ངོས་འཛིན་གྱི་ཐོག་ལས་གནས་སྐོརཔ་དང་ལྟ་བཤལཔ་ཚུ་གི་དོན་ལུ་ཕཱམ་ཧའུསི་ཟེར་མགྱོན་ཁྱིམ་ལེ་ཤ་ངོས་འཛིན་ཡོདཔ་ལས་ཞག་སྡོད་ནི་ལུ་དཀའ་ངལ་ག་ནི་ཡང་མིན་འདུག་ཟེར་ཞུ་ནི། ལྷུན་རྩེ་ལུ་སྡོད་པའི་རིང་ང་བཅས་སྡེ་ཚན་འདི་གིས་ཡོངས་གྲགས་དང་རྒྱལ་རབས་ཅན་གྱི་ལྷུན་གྲུབ་རིན་ཆེན་རྩེ་ཡི་རྫོང་འདི་ཡང་མཇལ་ཚུགས་ཅི། དེ་ལས་སྨིན་བྱེད་རྒེད་འོག་ལྟེ་བའི་ཉེ་འདབས་ལུ་གཏེར་སྟོན་པདྨ་གླིང་པ་གིས་བཞེངས་གནང་ཡོད་མི་དབང་བཞི་ལྷ་ཁང་དང་སྐུར་སྟོད་དུང་དཀར་ཆོས་རྗེ་དང་ཡབ་པཱ་ལ་དང་པི་ལའི་ནགས་ཚང་ཚུ་ཡང་མཇལ་ནི་གོ་སྐབས་ཐོབ་ཅི་ཟེར་ཞུ་ནི། དེ་གིས་ཡང་མ་ཚད་ཁོ་མ་ལུ་ཡོད་པའི་སེང་གེ་རྫོང་གི་གནས་སྒོ་དང་ཡོངས་གྲགས་ཆེ་བའི་སྐྱིད་ཤོད་ཐ་ར་ཐ་ས་གངས་ཟུར་ལུ་གྲུབ་པའི་ཟམ་བཟོ་ཁང་ཚུ་ནང་ཡང་ལྟ་བར་འགྱོ་ཡི། དེ་ལས་མཇུག་ར་རྟ་སྐད་ལ་ལུ་ག་ནི་བ་ཡོངས་གྲགས་དང་ཡ་མཚན་ཆེ་བའི་གུ་རུའི་སྐུ་འདྲ་ཕིཊ་173འབད་མི་འདི་མཇལ་བའི་ཤུལ་ང་བཅས་སྡེ་ཚན་འདི་གི་གོམས་འདྲིས་ལྟ་སྐོར་ལས་རིམ་འདི་ག་ནི་བ་བསམ་པ་རྫོགས་ཏོག་ཏོ་སྦེ་མཇུག་བསྡུ་ཡི་ཟེར་ཞུ་ནི། རོ་རྫོང་ཁག་བདག་སྐྱོང་དང་གཞིས་ཆགས་ལས་ཁུངས་གཉིས་མཉམ་འབྲེལ་གྱི་ཐོག་ལས་ས་ཡི་ཇོ་བདག་དང་འབྲུག་རྒྱལ་སྡིངས་ཁ་ས་གནས་ས་ཁོངས་འཆར་གཞིའི་འོག་ལུ་རྩིས་མི་ཡོངས་ཀྱི་མི་མང་གྲོས་བསྟུན་ཞལ་འཛོམས་ཐེངས་གཉིས་པའི་ནང་ལུ་གྲལ་གཏོགས་འབད་གནང་ཟེར་ཨིན་མས། གྲོས་བསྟུན་ཞལ་འཛོམས་འདི་ཡང་སྤྱི་ཟླ་4པའི་སྤྱི་ཚེས་30་དྲོ་པ་ཆུ་ཚོད་9ལས་ལུགས་གཉིས་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། དཔལ་སྲུང་ཡིག་ཚང་གིས་གསལ་བསྒྲགས་འབད་མི་ནང་རྒྱུན་རོགས་མདོ་ཆེན་གྱི་གནས་ཚད་ནང་ལུ་གཡོག་གི་ས་སྟོང་ཚུ་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་10གྱི་ནང་འཁོད་བཙུགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.pelsuong.bt/news ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21གི་རིང་འཐུས་དངུལ་ཀྲམ་འབུམ་གཅིག་དང་སྟོང་ཕྲག་45སྦེ་གནས་སྐོར་འཁྱིད་ནི་དང་བྱ་ནག་རི་བོ་རྩེ་ལྔ་དང་སངས་རྒྱས་ཀྱི་རིང་བསྲེལ་མཇལ་ནི་རི་བོ་གྲུ་འཛིན་རི་རྩེ་དགུ་སའི་སྙིང་པོ་གླང་ཆེན་འགྱིང་རི་རྗེ་བཙུན་འཇམ་པའི་དབྱངས་དང་ཐང་སྟོང་རྒྱལ་པོའི་སྒྲུབ་ཕུག་དང་པེ་ཅིང་དེ་ལས་ཕོར་བི་ཌེན་སི་ཊི་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3སི་ཊར་དང་4སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་2ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིན་མ་ཆུ་ཚོད་12དང་སྐར་མ་15ལུ་ལྷོད་ནི་དང་གོ་ཧ་ཊི་ལས་ཉིན་མ་ཆུ་ཚོད་12དང་སྐར་མ་55ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་30ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་10ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་35ལུ་ལྷོད་ནི་ཨིན་མས། འབྲུག་རྒྱལ་ཁབ་འདི་རིག་པ་ཅན་དང་ཉེན་སྲུང་ཅན་དེ་ལས་མི་སྡེ་གནས་སྟངས་ཡང་སྒྲིང་སྒྲིང་སྦེ་ཡར་རྒྱས་འགྱོ་བའི་སྒང་ར་ཡོདཔ་ཨིན། དེ་བཟུམ་མའི་འཆར་སྣང་ལུ་རྒྱབ་སྐྱོར་འབད་ནིའི་དོན་ལུ་གཞིས་ཆགས་ལས་ཁུངས་ཀྱིས་བཟོ་སྐྲུན་གནང་བའི་ལམ་ལུགས་ཡང་ཅིན་CASཟེར་མི་ལོག་ཐོ་གཞི་སྟེགས་ཅིག་བཟོ་སྟེ་འདུག། དེ་ཡང་སྒྲིང་ཁྲིམས་ཀྱི་གནང་བ་ལེན་ནི་བཟོ་སྐྲུན་འབད་བའི་སྒང་ཡོད་པའི་བཟོ་སྐྲུན་གྱི་ལྟ་རྟོག་དང་ནན་ལག་ཁྱེར་སྤྲོད་ནིའི་བྱ་རིམ་ཚུ་ཡར་དྲག་གཏང་ནིའི་དོན་ལུ་དམིགས་ཏེ་བཟོ་བཀོད་འབདཝ་ཨིན་མས། ཞུ་ཡིག་ཕུལ་མི་ཡང་ན་ལག་ལེན་འཐབ་མི་ཚུ་གིས་དང་པ་ར་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་སྟེ་ནང་འཛུལ་འབད་དགོ། དེ་ལས་མི་ངོམ་དེ་རིམ་ལུགས་ནང་ལུ་རང་བཞིན་གྱིས་ཐོ་བཀོད་འབད་འགྱོ་འོང་། ཤུལ་ལས་ནང་འཛུལ་འབད་ནིའི་དོན་ལུ་ལག་ལེན་པའི་མིང་དང་གསང་ཡིག་དེ་ལག་ལེན་འཐབ་སྟེ་འབད་བཏུབ། རང་གིས་ཞུ་ཡིག་བཙུགས་ཡོད་མི་དེ་འབྲེལ་ཡོད་ལས་འཛིན་ལུ་བཏང་ཞིནམ་ལས་གནང་བའི་བྱ་རིམ་ཚུ་དེ་འཕྲོ་ལས་འགོ་བཙུགསཔ་ཨིན། CASའདི་དེང་སང་འཕྲུལ་རིག་དང་འབྲེལ་བའི་བྱ་རིམ་ཅིག་ཨིནམ་ལས་མགྱོགས་དྲགས་དང་དྭངས་གསལ་ཅན་སྦེ་ལག་ལེན་འཐབ་ནི་ལུ་ཁེ་ཕན་ཡོད། CASགིས་ཞབས་ཏོག་ག་ཅི་ར་སྤྲོདཔ་སྨོ་ཟེར་བ་ཅིན། དང་པ་འཆར་གཞི་བརྡ་དོན། འཆར་གཞི་བརྡ་དོན་ལས་རིམ་འདི་འཆར་གཞི་ཆོག་ཐམ་གྱི་དོན་ལུ་ཞུ་ཡིག་མ་ཕུལ་བའི་ཧེ་མ་ཞུ་བ་ཕུལ་མི་གིས་སའི་ཐོག་ལུ་ག་ཅི་འབད་ཆོགཔ་ཨིན་ན་ཧ་གོ་ཐབས་ལུ་CASབརྒྱུད་དེ་བྱིན་མི་གདམ་ཁ་ཅན་གྱི་ངན་འགྲོ་གི་གྲོས་བསྟུན་ཞབས་ཏོག་ཅིག་ཨིན། ཞུ་ཡིག་ཕུལ་མི་གིས་འཆར་གཞི་ཆོག་ཐམ་གྱི་དོན་ལུ་ཐད་ཀར་དུ་ཞུ་ཚིག་ཕུལ་ནི་ཨིན་པ་ཅིན་གོང་གི་ལས་རིམ་འདི་མ་བཏང་རུང་བཏུབ། གཉིས་པ་འཆར་གཞི་ཆོག་ཐམ། གྲོས་འཆར་བཀོད་ཡོད་པའི་གོང་འཕེལ་གྱི་དོན་ལུ་ས་ཆ་ལག་ལེན་འཐབ་ནི། ས་ཁོངས་བཟོ་ནི། གདོང་ལེན་འབད་ནི། ས་ཁོངས་གཞི་འགྱམ་གྱི་ཚད་གཞི། རིང་ཚད་ཀྱི་མཚམས་ཚད། ནད་ཉེན་ས་ཁོངས་དང་ངལ་སེལ་བཀག་དམ་ཚུ་ངེས་གཏན་བཟོ་ནི་གི་དོན་ལུ་ངེས་པར་དུ་ཆ་འཇོག་འབད་དགོ། ག་དེམ་ཅིག་སྦེ་ཞུ་བ་ཕུལ་མི་དེ་ཇོ་བདག་མེན་པ་ཅིན་ས་ཆ་གི་ཇོ་བདག་གིས་རྒྱལ་ཡོངས་ཨང་ཅན་ངོ་རྟགས་བརྒྱུད་དེ་གནང་བ་བྱིན་དགོ། གསུམ་པ་བཟོ་བཀོད་ཆོག་ཐམ། སྒྲིང་ཁྲིམས་ཆ་ཚང་གི་ཆོག་ཐམ་མ་ཞུ་བའི་ཧེ་མ་བཟོ་བཀོད་དང་བཟོ་རིག་གི་དཔེ་རིས་ཚུ་ངོས་ལེན་འབད་ནིའི་དོན་ལུ་ལས་རིམ་གསརཔ་ཅིག་CASནང་བཙུགས་ཏེ་ཡོད། བཟོ་བཀོད་ཆོག་ཐམ་དང་སྒྲིང་ཁྲིམས་ཆོག་ཐམ་གྱི་དོན་ལུ་BCTAགི་རིམ་ལུགས་ནང་ཐོ་བཀོད་འབད་ཡོད་པའི་མཁས་རིག་གི་ལཱ་འབད་མི་ཚུ་རྐྱངམ་ཅིག་གདམ་ཁ་རྐྱབ་བཏུབ། དེ་འབདཝ་ལས་གྲོས་བསྟུན་པ་ག་ར་གིས་ཐོ་བཀོད་འབད་དགོ། བཞི་པ་སྒྲིང་ཁྲིམས་ཆོག་ཐམ། སྒྲིང་ཁྲིམས་བཟོ་སྐྲུན་གྱི་ལཱ་འདི་འཕྲུལ་རིག་གི་དཔེ་རིས་དང་བཟོ་ལས་ཀྱི་རྩིས་ཁྲ་དེ་ལས་ཉེན་སྲུང་རྙོག་མེད་དང་སྒྲིག་གཞི་དང་འབྲེལ་བའི་དགོས་མཁོ་ཚུ་སྒྲིག་གཞི་ལུ་གནས་ཡོདཔ་བདེན་དཔྱད་འབད་བའི་ཤུལ་ལུ་ངེས་པར་དུ་གནང་བ་བྱིན་དགོ། ལྔ་པ་ཟ་ཁང་གི་འཕྲུལ་རིག་རྙོག་མེད། ལྟ་བཤལ་ཆོག་ཐམ་དང་དྲག་ཤུགས་ཀྱི་ཚད་གཞི་བཟོ་སྐྲུན་ཆོག་ཐམ་ཡང་ཅིན་འབྲེལ་ཡོད་ཀྱི་ཆོག་ཐམ་ཚུ་མ་སྤྲོད་པའི་ཧེ་མ་སྐར་རྟགས་1་དང་2འབད་མི་ཟ་ཁང་སྐར་རྟགས་3་ལས་5འབད་མི་ཟ་ཁང་ལྟ་བཤལ་གྱི་གནས་ཚད་ཡོད་མི་ཟ་ཁང་དང་གུར་སྡོད་གནས་ཚུ་བརྩིས་པའི་ཟ་ཁང་གཞི་བཙུགས་ཀྱི་ལཱ་གཡོག་ག་ར་གི་དོན་ལུ་ངེས་པར་དུ་འཕྲུལ་རིག་རྙོག་མེད་དགོ། དྲུག་པ་འབད་བའི་སྒང་ཡོད་པའི་བཟོ་སྐྲུན། སྒྲིང་ཁྲིམས་བཟོ་སྐྲུན་གྱི་ཞིབ་དཔྱད་དང་ལྟ་རྟོག་གི་ལཱ་ཚུ་ངོས་ལེན་འབད་ཡོད་པའི་ཆོག་ཐམ་དང་འཁྲིལ་ཏེ་འབདཝ་ཨིནམ་ངེས་གཏན་བཟོཝ་ཨིན། བདུན་པ་ནན་ལག་ཁྱེར། སྒྲིང་ཁྲིམས་འདི་ཉེན་སྲུང་ཅན་དང་བཟོ་སྐྲུན་གྱི་ཤུལ་ལས་ལག་ལེན་འཐབ་ནིའི་དོན་ལུ་གྲ་སྒྲིག་ཡོད་པའི་གནང་བ་ཨིན། བརྒྱད་པ་སྒྲིང་ཁྲིམས་ལེགས་བཅོས། ད་ལྟོ་འབད་བའི་སྒང་ཡོད་པའི་བཟོ་སྐྲུན་གྱི་ལཱ་ཚུ་ཧེ་མ་ལས་སྒྲིང་ཁྲིམས་བཟོ་ནིའི་ཆོག་ཐམ་ཡོད་པའི་སྐབས་ལུ་བསྒྱུར་བཅོས་འབད་ནི་གི་གནང་བ་ཨིན། ཁྱིམ་རྐྱབ་ཡོད་པའི་ས་ཁོངས་ས་ཁོངས་གཞི་འགྱམ་གྱི་ཚད་གཞི་ས་ཐང་གི་ཁྱབ་ཚད་ཡང་ན་བཟོ་བཀོད་ལུ་གནོད་པ་མེད་པ་ཅིན་ཁྱིམ་གྱི་ནང་ལོགས་དང་ཡང་ཅིན་བསྒྱུར་བཅོས་ཆུང་ཀུ་ཅིག་རྐྱངམ་ཅིག་འབད་ཆོག། CASགིས་ ཤོག་གུའི་ལཱ་ཚུ་མར་ཕབ་འབདཝ་མ་ཚད་དུས་ཚོད་འཕྲོ་བརླག་མི་འགྱོ་ནི་དང་གཞུང་སྐྱོང་ལེགས་ཤོམ་སྦེ་ཡར་དྲག་བཏང་ཚུགས་ནི་གི་དོན་ལུ་གསར་གཏོད་དང་འགན་འཁྲི་གཅིག་ཁར་འབག་འོང་མི་ཁ་གསལ་སྦེ་མཁྱེན་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.moit.gov.bt གི་ཐོག་ལས་ནང་འཛུལ་འབད་ནི་དང་ཡང་ན་ང་བཅས་ཀྱི་སྤྱི་ཁྲལ་དགོངས་ཡངས་ཀྱི་ཨང་གྲངས་དང་གཅིག་ཁར་འབྲེལ་བ་འཐབ་གནང་། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཌི་ཇི་སོ་ལར་བེ་ཊི་རི་དང་རེཀ་ཚུ་སྐྱེལ་འདྲེན་གྱི་དོན་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་7་དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་7ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8དང་སྐར་མ་30ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་55ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་35ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་10ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8དང་སྐར་མ་50ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10དང་སྐར་མ་15ལུ་ལྷོད་ནི་ཨིན་མས། འབྲུག་རྒྱལ་ཁབ་འདི་རིག་པ་ཅན་དང་ཉེན་སྲུང་ཅན་དེ་ལས་མི་སྡེ་གནས་སྟངས་ཡང་སྒྲིང་སྒྲིང་སྦེ་ཡར་རྒྱས་འགྱོ་བའི་སྒང་ར་ཡོདཔ་ཨིན། དེ་བཟུམ་མའི་འཆར་སྣང་ལུ་རྒྱབ་སྐྱོར་འབད་ནིའི་དོན་ལུ་གཞིས་ཆེ་ལས་ཁུངས་ཀྱིས་བཟོ་སྐྲུན་གནང་བའི་ལམ་ལུགས་ཡང་ཅིན་CASཟེར་མི་ལོག་ཐོ་གཞི་སྟེགས་ཅིག་བཟོ་སྟེ་འདུག། དེ་ཡང་སྒྲིང་ཁྱིམ་གྱི་གནང་བ་ལེན་ནི་བཟོ་སྐྲུན་འབད་བའི་སྒང་ཡོད་པའི་བཟོ་སྐྲུན་གྱི་ལྟ་རྟོག་དང་ནད་ལག་ཁྱེར་སྤྲོད་ནིའི་བྱ་རིམ་ཚུ་ཡར་དྲག་གཏང་ནིའི་དོན་ལུ་དམིགས་ཏེ་བཟོ་བཀོད་འབདཝ་ཨིན་མས། ཞུ་ཡིག་ཕུལ་མི་ཡང་ན་ལག་ལེན་འཐབ་མི་ཚུ་གིས་དང་པ་ར་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་སྟེ་ནང་འཛུལ་འབད་དགོ། དེ་ལས་མི་ངོམ་འདི་རིམ་ལུགས་ནང་ལུ་རང་བཞིན་གྱིས་ཐོ་བཀོད་འབད་འགྱོ་འོང་། ཤུལ་ལས་ནང་འཛུལ་འབད་ནིའི་དོན་ལུ་ལག་ལེན་པའི་མིང་དང་གསང་ཡིག་འདི་ལག་ལེན་འཐབ་སྟེ་འབད་བཏུབ། རང་གིས་ཞུ་ཡིག་བཙུགས་ཡོད་མི་འདི་འབྲེལ་ཡོད་ལས་འཛིན་ལུ་བཏང་ཞིནམ་ལས་གནང་བའི་བྱ་རིམ་ཚུ་དེ་འཕྲོ་ལས་འགོ་བཙུགསཔ་ཨིན། CASའདི་དེང་སང་འཕྲུལ་རིག་དང་འབྲེལ་བའི་བྱ་རིམ་ཅིག་ཨིནམ་ལས་མགྱོགས་དྲགས་དང་དྭངས་གསལ་ཅན་སྦེ་ལག་ལེན་འཐབ་ནི་ལུ་ཁེ་ཕན་ཡོད། CASགིས་ཞབས་ཏོག་ག་ཅི་ར་སྤྲོདཔ་སྨོ་ཟེར་བ་ཅིན། དང་པ་འཆར་གཞི་བརྡ་དོན། འཆར་གཞི་བརྡ་དོན་ལས་རིམ་འདི་འཆར་གཞི་ཆོག་ཐམ་གྱི་དོན་ལུ་ཞུ་ཡིག་མ་ཕུལ་བའི་ཧེ་མ་ཞུ་བ་ཕུལ་མི་གིས་སའི་ཐོག་ལུ་ག་ཅི་འབད་ཆོགཔ་ཨིན་ན་ཧ་གོ་ཐབས་ལུ་CASབརྒྱུད་དེ་བྱིན་མི་གདམ་ཁ་ཅན་གྱི་ངན་གྲོས་ཀྱི་བརྡ་འཕྲིན་ཞབས་ཏོག་ཅིག་ཨིན། ཞུ་ཡིག་ཕུལ་མི་གིས་འཆར་གཞི་ཆོག་ཐམ་གྱི་དོན་ལུ་ཐད་ཀར་དུ་ཞུ་ཚིག་ཕུལ་ནི་ཨིན་པ་ཅིན་གོང་གི་ལས་རིམ་འདི་མ་བཏང་རུང་བཏུབ། གཉིས་པ་འཆར་གཞི་ཆོག་ཐམ། གྲོས་འཆར་བཀོད་ཡོད་པའི་གོང་འཕེལ་གྱི་དོན་ལུ་ས་ཆ་ལག་ལེན་འཐབ་ནི། ས་ཁོངས་བཟོ་ནི། གདོང་ལེན་འབད་ནི། ས་ཁོངས་གཞི་འགྱམ་གྱི་ཚད་གཞི། རིང་ཚད་ཀྱི་མཚམས་ཚད། ནད་ཉེན་ས་ཁོངས་དང་ངལ་སེལ་བཀག་དམ་ཚུ་ངེས་གཏན་བཟོ་ནི་གི་དོན་ལུ་ངེས་པར་དུ་ཆ་འཇོག་འབད་དགོ། ག་དེམ་ཅིག་སྦེ་ཞུ་བ་ཕུལ་མི་འདི་ཇོ་བདག་མེན་པ་ཅིན་ས་ཆ་གི་ཇོ་བདག་གིས་རྒྱལ་ཡོངས་ཨང་ཅན་ངོ་རྟགས་བརྒྱུད་དེ་གནང་བ་བྱིན་དགོ། གསུམ་པ་བཟོ་བཀོད་ཆོག་ཐམ། སྒྲིང་ཁྱིམ་ཆ་ཚང་གི་ཆོག་ཐམ་མ་ཞུ་བའི་ཧེ་མ་བཟོ་བཀོད་དང་བཟོ་རིག་གི་དཔེ་རིས་ཚུ་ངོས་ལེན་འབད་ནིའི་དོན་ལུ་ལས་རིམ་གསརཔ་ཅིག་CASནང་བཙུགས་ཏེ་ཡོད། བཟོ་བཀོད་ཆོག་ཐམ་དང་སྒྲིང་ཁྱིམ་ཆོག་ཐམ་གྱི་དོན་ལུ་BCTAགི་རིམ་ལུགས་ནང་ཐོ་བཀོད་འབད་ཡོད་པའི་མཁས་རིག་གི་ལཱ་འབད་མི་ཚུ་རྐྱངམ་ཅིག་གདམ་ཁ་རྐྱབ་བཏུབ། དེ་འབདཝ་ལས་གྲོས་སྟོན་པ་ག་ར་གིས་ཐོ་བཀོད་འབད་དགོ། བཞི་པ་སྒྲིང་ཁྱིམ་ཆོག་ཐམ། སྒྲིང་ཁྱིམ་བཟོ་སྐྲུན་གྱི་ལཱ་འདི་འཕྲུལ་རིག་གི་དཔེ་རིས་དང་བཟོ་ལས་ཀྱི་རྩིས་ཁྲ་དེ་ལས་ཉེན་སྲུང་རྙོག་མེད་དང་སྒྲིག་གཞི་དང་འབྲེལ་བའི་དགོས་མཁོ་ཚུ་སྒྲིག་གཞི་ལུ་གནས་ཡོདཔ་བདེན་དཔྱད་འབད་བའི་ཤུལ་ལུ་ངེས་པར་དུ་གནང་བ་བྱིན་དགོ། ལྔ་པ་ཟ་ཁང་གི་འཕྲུལ་རིག་རྙོག་མེད། ལྟ་བཤལ་ཆོག་ཐམ་དང་དྲག་ཤུགས་ཀྱི་ཚད་གཞི་བཟོ་སྐྲུན་ཆོག་ཐམ་ཡང་ཅིན་འབྲེལ་ཡོད་ཀྱི་ཆོག་ཐམ་ཚུ་མ་སྤྲོད་པའི་ཧེ་མ་སྐར་རྟགས་1་དང་2་འབད་མི་ཟ་ཁང་སྐར་རྟགས་3་ལས་5་འབད་མི་ཟ་ཁང་ལྟ་བཤལ་གྱི་གནས་ཚད་ཡོད་མི་ཟ་ཁང་དང་གུར་སྡོད་གནས་ཚུ་བརྩིས་པའི་ཟ་ཁང་གཞི་བཙུགས་ཀྱི་ལཱ་གཡོག་ག་ར་གི་དོན་ལུ་ངེས་པར་དུ་འཕྲུལ་རིག་རྙོག་མེད་དགོ། དྲུག་པ་འབད་བའི་སྒང་ཡོད་པའི་བཟོ་སྐྲུན། སྒྲིང་ཁྱིམ་བཟོ་སྐྲུན་གྱི་ཞིབ་དཔྱད་དང་ལྟ་རྟོག་གི་ལཱ་ཚུ་ངོས་ལེན་འབད་ཡོད་པའི་ཆོག་ཐམ་དང་འཁྲིལ་ཏེ་འབདཝ་ཨིནམ་ངེས་གཏན་བཟོཝ་ཨིན། བདུན་པ་ནད་ལག་ཁྱེར། སྒྲིང་ཁྱིམ་འདི་ཉེན་སྲུང་ཅན་དང་བཟོ་སྐྲུན་གྱི་ཤུལ་ལས་ལག་ལེན་འཐབ་ནིའི་དོན་ལུ་གྲ་སྒྲིག་ཡོད་པའི་གནང་བ་ཨིན། བརྒྱད་པ་སྒྲིང་ཁྱིམ་ལེགས་བཅོས། ད་ལྟོ་འབད་བའི་སྒང་ཡོད་པའི་བཟོ་སྐྲུན་གྱི་ལཱ་ཚུ་ཧེ་མ་ལས་སྒྲིང་ཁྱིམ་བཟོ་ནིའི་ཆོག་ཐམ་ཡོད་པའི་སྐབས་ལུ་བསྒྱུར་བཅོས་འབད་ནི་གི་གནང་བ་ཨིན། ཁྱིམ་རྐྱབ་ཡོད་པའི་ས་ཁོངས་ས་ཁོངས་གཞི་འགྱམ་གྱི་ཚད་གཞི་ས་ཐང་གི་ཁྱབ་ཚད་ཡང་ན་བཟོ་བཀོད་ལུ་གནོད་པ་མེད་པ་ཅིན་ཁྱིམ་གྱི་ནང་ལོགས་དང་ཡང་ཅིན་བསྒྱུར་བཅོས་ཆུང་ཀུ་ཅིག་རྐྱངམ་ཅིག་འབད་ཆོག། CASགིས་ཤོག་གུའི་ལཱ་ཚུ་མར་ཕབ་འབདཝ་མ་ཚད་དུས་ཚོད་འཕྲོ་བརླག་མི་འགྱོ་ནི་དང་གཞུང་སྐྱོང་ལེགས་ཤོམ་སྦེ་ཡར་དྲག་བཏང་ཚུགས་ནི་གི་དོན་ལུ་གསར་གཏོད་དང་འགན་འཁྲི་གཅིག་ཁར་འབག་འོང་མི་ཁ་གསལ་སྦེ་མཁྱེན་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.moit.gov.bt གི་ཐོག་ལས་ནང་འཛུལ་འབད་ནི་དང་ཡང་ན་ང་བཅས་ཀྱི་སྤྱི་ཁྲལ་དགོངས་ཡངས་ཀྱི་ཨང་གྲངས་དང་གཅིག་ཁར་འབྲེལ་བ་འཐབ་གནང་། སྤ་ རོ་རྫོང་ཁག་བདག་སྐྱོང་དང་གཞིས་ཆགས་ལས་ཁུངས་གཉིས་མཉམ་འབྲེལ་གྱི་ཐོག་ལས་ས་ཡི་ཇོ་བདག་དང་འབྲུག་རྒྱལ་སྡིངས་ཁ་ས་གནས་ས་ཁོངས་འཆར་གཞིའི་འོག་ལུ་རྩིས་མི་ཡོངས་ཀྱི་མི་མང་གྲོས་བསྟུན་ཞལ་འཛོམས་ཐེངས་གཉིས་པའི་ནང་ལུ་གྲལ་གཏོགས་འབད་གནང་ཟེར་ཨིན་མས། གྲོས་བསྟུན་ཞལ་འཛོམས་འདི་ཡང་སྤྱི་ཟླ་4པའི་སྤྱི་ཚེས་30་དྲོ་པ་ཆུ་ཚོད་9ལས་ལུགས་གཉིས་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། དཔལ་སྲུང་ཡིག་ཚང་གིས་གསལ་བསྒྲགས་འབད་མི་ནང་རྒྱུན་རོགས་མདོ་ཆེན་གྱི་གནས་ཚད་ནང་ལུ་གཡོག་གི་ས་སྟོང་ཚུ་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་10གྱི་ནང་འཁོད་བཙུགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.pelsuong.bt/news ནང་ལུ་འབྲེལ་བ་འཐབ་གནང་ཟེར་མས། བུམ་ཐང་བྱ་དཀར་ཡུལ་རྫོང་འདི་དུས་རབས་16པའི་ནང་འབྲུག་ཆེན་ངག་དབང་ཆོས་རྒྱལ་གྱི་གདུང་སྲས་ཀུན་མཁྱེན་པདྨ་དཀར་པོ་གི་ཡོངས་འཛིན་ངག་གི་དབང་ཕྱུག་གི་ལུང་བསྟན་དང་འཁྲིལ་ལྷ་བྱ་དཀརཔོ་ཅིག་འཕུར་ཏེ་ད་ལྟོ་རྫོང་ཡོད་སའི་ས་གོ་ནང་ཆགས་ས་གཟིགས་ཞིནམ་ལས་གདན་ས་འདི་ས་གནས་འདི་ཁར་ཕྱག་བཏབ་གནང་ནུག། རྫོང་གཞིས་འདི་ཤར་ཕྱོགས་རྫོང་ཁག་ཚུ་གི་དོན་ལུ་སྲུང་སྐྱོབ་ཀྱི་ལྟེ་བ་ཅིག་ཨིན་པའི་ཁར་མི་དབང་འབྲུག་རྒྱལ་དང་པ་གོང་ས་ཨོ་རྒྱན་དབང་ཕྱུག་མཆོག་གི་བཞུགས་གནས་ཅིག་ཨིན། རྫོང་གཞིས་འདི་ནང་ཡ་མཚན་ཅན་གྱི་ཁྱད་ཆོས་ཅིག་འདི་སྡེ་སྲིད་ཁྲི་རབས་བཞི་པ་རྒྱལ་སྲས་བསྟན་འཛིན་རབ་རྒྱས་ཀྱིས་སྤྱི་ལོ་1683ལུ་རྫོང་གསར་བཞེངས་གནངམ་དང་འབྲེལ་ས་གནས་འདི་ཁར་ཆུ་དཀོན་པའི་སྟབས་ཀྱིས་སྤང་ཚལ་ནང་ལས་སྒྲུབ་ཆུ་སྦོམ་སྦེ་བཏོན་གནང་མི་འདི་ད་ལྟོའི་བར་ན་ཡང་རྫོང་གི་མཇུག་ལུ་ཡ་མཚན་ཆེ་ཏོག་ཏོ་སྦེ་མཇལ་ནི་ཡོདཔ་ཨིན། རྫོང་གཞིས་འདི་གི་མཚན་ལུ་གཡུལ་རྒྱལ་རྫོང་ཟེར་ཞུ་དགོ་མི་འདི་སྤྱི་ལོ་1714དེ་ཅིག་ཁར་བོད་དམག་དང་སོག་ཡུལ་གྱི་དམག་ཆེན་ཅིག་བུམ་ཐང་ལུ་ཐོནམ་ད་དཔལ་ལྡན་འབྲུག་པའི་ཆོས་སྐྱོང་གི་མཐུ་དང་ནུས་པ་ལས་བརྟེན་དམག་ལས་རྒྱལ་ཁ་ཐོབ་པ་གིས་མ་ཚད་དེ་ལས་ཚུར་བོད་དམག་འབྲུག་ལུ་འོང་ནི་མེདཔ་སོང་སྟེ་ཡོདཔ་ལས་བརྟེན་ཨིན་མས། ད་རེས་རྫོང་གཞིས་འདི་བྱ་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་བུམ་ཐང་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་བུམ་ཐང་སྡེ་བཞི་པའི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། དར་དཀར་ན་རྫོང་འདི་སྤྱི་ལོ་1647ལུ་ཞབས་དྲུང་ངག་དབང་རྣམ་རྒྱལ་མཆོག་གིས་ལྷོ་མོན་ཁ་བཞི་དཔལ་ལྡན་འབྲུག་པའི་མངའ་དབང་ལུ་བསྡུཝ་དང་འབྲེལ་འབྲུག་རྣམ་རྒྱལ་ལུ་རྫོང་བཞེངས་དགོ་པའི་བཀའ་ཐམ་གནང་མི་དང་བསྟུན་རྫོང་གི་རྨང་གཞི་བཙུགས་པའི་སྐབས་དར་དཀར་ལུང་གསུམ་གྱི་མི་སེར་ཚུ་གིས་ཅི་ལྕོགས་གང་ལྕོགས་ཀྱི་ཕྱག་ཕྱི་ཞབས་ཏོག་ཕུལཝ་ལས་སྤྱི་ལོ་1651ལུ་གསར་སྒྲུབ་གནང་བའི་ཤུལ་ལས་དཔལ་ལྡན་འབྲུག་པ་རིན་པོ་ཆེ་གིས་རྟེན་འབྲེལ་གྱི་ཆེ་བ་ལུ་གཟིགས་ཏེ་རྫོང་གི་མཚན་ཡང་དར་དཀར་བཀྲ་ཤིས་གཡང་རྩེ་རྫོང་ཟེར་མཚན་གསོལ་གནངམ་མ་ཚད་དཔལ་ལྡན་འབྲུག་པའི་སྐུ་ཚབ་སྦེ་བསྟན་པ་འཕྲིན་ལས་འདི་དར་དཀར་དཔོན་སློབ་དང་པ་སྦེ་བསྐོས་གནང་ནུག། རྫོང་གཞིས་འདི་ཁར་རྫོང་གཞན་ཁར་མེད་པའི་ཁྱད་ཆོས་ཅིག་འདི་དགྲ་དམག་ལས་སྲུང་སྐྱོབ་འབད་ནིའི་དོན་ལུ་ལྟ་རྫོང་ལོགས་སུ་སྦེ་བཞེངས་ཏེ་མེདཔ་ལས་ལྟ་རྫོང་གི་ཚབ་ལུ་དབུ་རྩེ་རིངམ་སྦེ་བཞེངས་ཏེ་ཡོདཔ་ཨིན། ད་རེས་རྫོང་འདི་དར་དཀར་རབ་སྡེ་གི་དུས་རྒྱུན་གྱི་བཞུགས་གནས་དང་དར་དཀར་རྫོང་ཁག་བདག་སྐྱོང་གི་ཡིག་ཚང་ལྟེ་བ་སྦེ་སྤྱོད་དོ་ཡོད་པའི་ཁར་སྤྱིར་འབྲུག་རྒྱལ་ཁབ་དང་ལྷག་པར་དུ་དར་དཀར་ལུང་གསུམ་གྱི་མི་སེར་ཚུ་གི་དོན་ལུ་ཕྱག་འཚལ་སའི་གི་རྟེན་གཙོ་བོ་ཅིག་སྦེ་བརྩི་མཐོང་བསྐྱེད་དོ་ཡོདཔ་ཨིན། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་ལུ་ཕ་མའི་སྐྱོང་བྱ་དང་ཨ་ལུ་གཅེས་སྐྱོང་གི་སྲོལ་ཡུག་འདི་ཡར་དྲག་གཏང་ནི་གི་དོན་ལས་སྦེ་ཨ་ལུ་གཅེས་སྐྱོང་གི་སྤྱི་བསྡོམས་ཀྱི་ལས་རིམ་ཅིག་འགོ་འཛུགས་འབད་ནུག། འཛམ་གླིང་ནང་སྨན་ཁབ་རྐྱབ་ནི་གི་ལས་རིམ་དེ་ལས་བརྟེན་ཏེ་སྦེ་ནད་གཞི་འདི་ཚུ་བཀག་ནི་ནང་ལུ་ཕན་སྦོམ་སྦེ་ར་ཐོགས་ཏེ་ཡོད་དེ་འབད་རུང་ཏེ་ད་རེས་མི་ས་ཡ་ལས་བཅད་དེ་སྦེ་སྨན་ཁབ་འདི་ཚུ་མ་ཚུགས་པར་ཡོདཔ་ཨིན་པས། ད་གནས་ཚུལ་ཁ་གསལ་ཏེ་སྦེ་རྒྱང་བསྒྲགས་ཞུ་གེ། རྒྱལ་ཁབ་ནང་ལུ་ཕ་མའི་སྐྱོང་བྱ་དང་ཨ་ལུ་གཅེས་སྐྱོང་གི་སྲོལ་ཡུག་འདི་ཡར་དྲག་གཏང་ནིའི་དོན་ལས་སྦེ་ད་རེས་ཐིམ་ཕུག་ལུ་ཨ་ལུ་གཅེས་སྐྱོང་གི་སྤྱི་བསྡོམས་ལས་རིམ་ཅིག་འགོ་འཛུགས་འབད་ནུག། ཏེ་ལས་རིམ་འདི་གིས་ཨ་ལུ་འདི་ཚུ་ལུ་ཕོཝ་ལེགས་ཤོམ་སྦེ་བཞག་ནི་གི་དོན་ལས་ཕམ་ཚུ་ལུ་ལམ་སྟོན་དང་རྒྱབ་སྐྱོར་འདི་ཚུ་གསལ་རི་རི་སྦེ་འབད་ནི་ནང་ལུ་ལྷན་ཐབས་བྱུང་ནི་ཨིན་པས། ལས་རིམ་དེ་ཡང་ཤེས་རིག་ལྷན་ཁག་དང་གསོ་བའི་ལྷན་ཁག་དེ་ལས་འབྲུག་རྒྱང་བསྒྲགས་ལས་འཛིན་དང་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་ཚུ་གིས་འགོ་འདྲེན་འཐབ་མི་གི་མཉམ་འབྲེལ་གྱི་ལས་རིམ་ཅིག་ཨིན་པས། ཏེ་དེའི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ང་བཅས་ཀྱིས་གནས་ཚུལ་བསྡུ་ལེན་འབད་མི་བསོད་ནམས་གཡུ་སྒྲོན་གྱིས་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་གྱི་ནང་ལས་ཏེ་མི་སྡེ་དང་སྤྱོད་ལམ་མཁས་མཆོག་དང་གཅིག་ཁར་ལུ་དྲི་ལན་འབད་དེ་ཡོད་མི་འདི་ཕུལ་གེ། ལགས་སོ་ལགས། ཏེ་ད་རིས་ཀྱི་ལས་རིམ་ལས་བརྟེན་ལགས་ང་བཅས་འབྲུག་ལུ་འབད་བ་ཅིན་ལགས་ཨ་ལུ་བདག་འཛིན་འཐབ་ཐངས་ཀྱི་ད་སྟབས་མ་བདེཝ་ཚུ་ག་བཟུམ་ཅིག་ར་སེལ་ནི་གི་དམིགས་གཏད་བསྐྱེདཔ་ཨིན་ན་སྨོ་ལགས། ང་བཅས་ཀྱི་བསམ་འཆར་ལས་འབད་བ་ཅིན་ད་ཨ་ལུ་བདག་འཛིན་འཐབ་ཐངས་ཀྱི་ཟེར་ད་རིས་ཀྱི་ཨ་ནི་ལས་རིམ་འདི་གིས་ཨ་ལུ་བདག་འཛིན་འཐབ་ཐངས་ཀྱི་ད་སྟབས་མ་བདེཝ་ཚུ་དང་ང་བཅས་འབྲུག་རྒྱལ་ཁབ་ནང་ཨ་ལུ་བདག་འཛིན་འཐབ་ནི་འདི་ག་གིས་མི་ཤེས་པས་ཟེར་གྱི་ལུ་མེན་ལགས། ང་འབད་བ་ཅིན་ཨ་ལུ་བདག་འཛིན་འཐབ་མི་འདི་ཧེ་མ་དང་ཕུ་ལས་ར་ད་ཚུན་ཚོད་རུང་བདག་འཛིན་འཐབ་མི་འདི་མ་ཤེས་མི་ག་ཡང་མི་འོང་ལགས། ཕམ་དང་ཏེ་རྒན་ཤོས་འདི་ཚུ་གིས། དེ་འབདཝ་ད་ད་རེས་ནངས་པ་སྟབས་མ་བདེཝ་ག་ཅི་འདུག་ཟེར་དོ་ཨ་ནི་ཨ་ལུ་བདག་འཛིན་འཐབ་ཐངས་ཀྱི་ཧེ་མ་ཧེ་མ་གི་གནས་སྟངས་དང་འཁྲིལཝ་ད་ད་རེས་ནངས་པ་གི་གནས་སྟངས་ཀྱི་འཁྲིལཝ་ད་ཏེ་ང་བཅས་ཨ་ལུ་བདག་འཛིན་འཐབ་ཐངས་ཀྱི་ཁྱད་པར་འདུག་པ་ཏེ་སྨོ་ལགས། ཏེ་སྒྲིག་བཙུགས་ཐངས་འདི་ཨ་ལུ་བདག་འཛིན་འཐབ་ཐངས་བཟུམ་ཅིག་ར་ཨིན་མས་པ། ཏེ་ཧེ་མ་འབད་བ་ཅིན་ཏེ་སྒྲིག་བཙུགས་ནི་འདི་དམ་དྲགས་འདུག། ད་ཨིན་དེ་འབད་རུང་དུས་དང་འཁྲིལཝ་ད་ད་གནས་སྟངས་དང་འཁྲིལཝ་ད་ཏེ་ཧེ་མ་གི་སྒྲིག་བཙུགས་ཐངས་འདི་འགྱོ་མ་བཏུབ་སྟེ་ཏེ་ངེས་ཏིག་བཟུམ་སྦེ་འདུག་པ་ཏེ་སྨོ་ལགས། ད་རེས་ནངས་པ་ཏེ་ཨ་ནི་བཟུམ་སྦེ་ཧེ་མ་དང་ད་རེས་ནངས་པ་གི་གནས་སྟངས་དང་འཁྲིལཝ་ཁྱད་པར་ལེ་ཤ་འདུག། ཏེ་ཨ་ནི་ཁྱད་པར་ལེ་ཤ་ཡོད་མི་ཚུ་ང་བཅས་ཀྱིས་སེལ་མ་ཚུགས་པ་ཅིན་ཨ་ལུ་འདི་ལུ་གནོད་པ་སྦོམ་འོང་ནི་མས་ཟེར། ཏེ་ཨ་ནི་འདི་ང་བཅས་ཀྱིས་ཞིབ་འཚོལ་ཅིག་འབད་འབདཝ་ད་ཏེ་ཨ་ལུ་བདག་འཛིན་འཐབ་ཐངས་ཏེ་པེ་རེན་ཊིང་པེརེཀ་ཊི་སེས་སླབ་མས། ཨ་ནི་འདི་སྟབས་མ་བདེཝ་ག་ཅི་འདུག་ཟེར་དོ་མ་པ་རུ་ལས་ཁག་དང་ལྷན་ཁག་འདི་ཚུ་གི་ལས་རིམ་དང་ལས་དོན་མེདཔ་མེན་པས་ལགས། འདུག་ལགས་རོགས་ལེ་ཤ། དཔྱེ་འབད་བ་ཅིན་ཤེས་རིག་ལྷན་ཁག་ནང་འབད་བ་ཅིན་སི་ཀུལ་ནང་ཕར་སློབ་གྲྭ་འདི་ཚུ་ནང་ཕར་ཏེ་ཕམ་དང་ཨ་ལུ་འདི་ཚུ་ལུ་ཡོན་ཏན་ཅན་སྦེ་ཨ་ལུ་བདག་འཛིན་འཐབ་ཐངས་ཨ་ལུ་དང་འབྲེལ་བ་འཐབ་ཐངས་ཀྱི་ལས་རིམ་ལེ་ཤ་འདུག་ལགས། འདི་བཟུམ་སྦེ་གསོ་བ་གི་ནང་ཡང་འདུག་ལགས། གསོ་བའི་ལྷན་ཁག་གི་ལས་རིམ་ནང་ཡང་ཨའི་གི་ཕོཝ་ནང་ཨ་ལུ་ཆགས་ཞིནམ་ལས་ཉིནམ་ལས་ཨ་ལུ་འདི་ལོ་3 མ་འགྱོ་ཚུན་ཚོད་བར་ན་ག་དེ་སྦེ་བདག་འཛིན་འབད་དགོཔ་ཨིན་ན་ག་དེ་སྦེ་འབྲེལ་བ་འཐབ་དགོཔ་ཨིན་ན་གི་འདི་བཟུམ་སྦེ་ཨ་ལུ་ལོ་3 ལས་5འི་བར་ན་ད་ཨ་ལུ་བཅོལ་སྐྱོང་ཨ་ནི་ཨ་ལུ་ECCD སྨོ་ལགས། ཨ་ནཱ་ཨ་ལུ་དང་འབྲེལ་བ་ག་དེ་སྦེ་འཐབ་དགོཔ་ཨིན་ན་གི་ལས་རིམ་དང་ལས་འགུལ་འདི་ཚུ་ལེ་ཤ་འདུག་པ་ཏེ་ལགས། དེ་འབདཝ་ད་སྟབས་མ་བདེཝ་འདི་ང་བཅས་ཀྱིས་ག་ཅི་ཅིག་མཇལ་ཡི་ཟེར་བ་ཅིན་ཨ་ནི་གི་ང་བཅས་ཀྱི་ལས་རིམ་འདི་ཚུ་གཅིག་མཐུན་སྦེ་མེད་པར་རང་རང་སོ་ར་སྦེ་ཨ་ནི་སྦེ་ཏེ་ང་བཅས་ར་ལས་རིམ་བརྩམ་མི་ལས་མི་ལམ་མི་འཐབ་མི་འདི་ཚུ་གཅིག་མཐུན་གྱི་ཐོག་ལས་གཅིག་སྒྲིལ་གྱི་ཐོག་ལས་མེད་པའི་གི་རྟགས་མཚན་མེན་ན་ཟེར། ཏེ་ཨ་ནི་ཚུ་གཅིག་མཐུན་གྱི་ཐོག་ལས་གཅིག་སྒྲིལ་གྱི་ཐོག་ལས་འབད་ཚུགས་པ་ཅིན་ཟད་འགྲོ་ཡང་ཉུང་དྲགས་འགྱོ་ནི་མས། ཕན་པ་ཡང་རྒྱ་ཆེཝ་སྦེ་འོང་ནི་མས། ཨ་ནི་བཟུམ་གྱི་ཏེ་ཨ་ནི་མཐོང་ཡི་ལགས། ང་བཅས་ཀྱིས་ཁེ་ཕན་ཅིག། ཏེ་ཨ་ནི་མཐོང་སྦེ་ཏེ་ཝའི་ཨ་ནི་བཟུམ་ཅིག་ལས་རིམ་འགོ་འདྲེན་འཐབ་སྟེ་ག་ར་གཅིག་ཁར་འོང་སྦེ་འབད་ཚུགས་པ་ཅིན་ཏེ་ཕན་པ་ཅིག་མི་འོང་ག་ཟེར་ཅིག་ཏེ་ཨ་ནི་བཟུམ་སྦེ་མནོ་བསམ་བཏང་སྦེ་ཏེ་འགོ་འདྲེན་འཐབ་འཐབཔ་ཨིན་ཟེར་ཞུ་ནི། ཏེ་ད་ཧེ་མ་ལས་ཡོད་པའི་ལས་རིམ་ཚུ་དང་ཕྱདཔ་ད་ལགས་ད་རེས་ཀྱི་ལས་རིམ་འདི་ནང་མ་འདྲཝ་ག་ཅི་བཟུམ་ཅིག་ཡོད་ག་སྨོ་ལགས། ད་ཨ་ནི་བཟུམ་གཅིག་མཐུན་དང་གཅིག་སྒྲིལ་གྱི་སྟབས་མ་བདེཝ་ཅིག་འདུག། དེ་ལས་མ་ཕམ་དང་ཨ་ལུ་བདག་འཛིན་འཐབ་མི་འདི་ཚུ་ལུ་གོ་བ་སྤེལ་དགོཔ་ཤེས་དགོཔ་ལྡན་འདི་གི་ཡོན་ཏན་དང་ཏེ་ཨ་ནི་བཟུམ་རིག་པ་འདི་ཚུ་སྤྲོད་དགོ་པའི་གི་ནེམ་ཅིག་ཁག་ཆེཝ་འདུག་ཟེར་མནོ་སྦེ་ང་བཅས་ཀྱིས་ད་ལྟོ་གི་ཨ་ནཱ་ག་ཅི་འབད་ཡི་ཟེར་བ་ཅིན་ལས་རིམ་འདྲཝ་མ་འདྲཝ་ཨ་ནི་ཡོད་མི་འདི་ཚུ་ག་ར་ཞིབ་འཚོལ་འབད་དེ་ཨ་ནི་ནང་ལས་ཕམ་འདི་ཚུ་དང་ཨ་ལུ་བདག་འཛིན་འཐབ་མི་འདི་ཚུ་གིས་ཤེས་དགོཔ་ལྡན་འདི་ཧ་གོ་དགོཔ་ལྡན་འདི་གི་ཏེ་བཅུད་བསྡུ་སྟེ་སྦེ་ཨ་ནི་ག་ར་ནང་ལས་འཛོམས་སྦེ་ཏེ་བཅུད་བསྡོམས་བསྡོམས་སྦེ་དཔྱེ་འབད་བ་ཅིན་ཨ་ལུ་སྐྱེ་ནི་ཨའི་གི་ཕོཝ་ནང་ཆགས་པའི་ཉིནམ་ལས་ཏེ་ཨ་ལུ་འདི་ལོ་17 ཚུན་ཚོད་མ་འགྱོ་ཚུན་ཚོད་བར་ན་ཕམ་དང་སྤུན་ཆ་འདི་ཚུ་ག་ཅི་བདག་འཛིན་འཐབ་དགོཔ་ཨིན་ན་འབྲེལ་བ་ག་དེ་སྦེ་འཐབ་དགོཔ་ཨིན་ན་རྒྱབ་སྐྱོར་ག་ཏེ་ལས་ལེན་དགོཔ་ཨིན་ན་ག་ཅི་འབད་དགོཔ་ཨིན་ན་ཨ་ནི་བཟུམ་གྱི་བསླབ་བྱ་ཤེས་དགོཔ་ཀྱི་ཁག་ཆེ་བའི་མཁོ་ཆེ་བའི་བསླབ་བྱ་ཙང་ཙང་ནི་འཐུ་སྦེ་ཏེ་གཅིག་མཐུན་ཨ་ནི་སྦེ་གཅིག་སྒྲིལ་སྦེ་བཟོ་བཟོཝ་ཨིན་ལགས། ལགས་སོ་ལགས། ཏེ་ད་ལས་རིམ་འདི་ནང་ལས་ལགས་གཙོ་བོ་ར་ད་ཕན་པ་འབད་བ་ཅིན་ག་ལུ་འབྱུང་ག་ཟེར་ལགས། ཏེ་ད་དབང་པོ་ལུ་ཐོ་ཕོག་མི་ཨ་ལུ་དང་ཏེ་ཉེན་ཁ་ཡོད་པའི་ཨ་ལུ་ཚུ་ལུ་འབད་བ་ཅིན་འདི་ལས་རིམ་གྱི་ཐོག་ལས་ལགས་ཁེ་ཕན་ཚུ་ག་དེ་སྦེ་ར་འབྱུང་ག་སྨོ་ལགས། ཏེ་མ་པ་ང་ར་གིས་འདི་ད་བརྒྱ་ཆ་ལས་བརྒྱ་ཆ་ང་བཅས་ཀྱིས་ཁེ་ཕན་ཐོབ་ཚུགས་ག་ཟེར་ཞུ་ནི་མེད་ལགས། ཨིན་དེ་འབད་རུང་ཁེ་ཕན་འདི་གཙོ་བོ་གཙོ་བོ་ར་ད་ཨ་ལུ་གི་ཕམ་ཏེ་ཨ་ལུ་བདག་འཛིན་འཐབ་མི་གི་བཟའ་ཚང་ག་ར་དེ་བཟུམ་སྦེ་ཏེ་མི་སྡེ་ནང་ཕར་ཕྱག་ཞུ་མི་གི་སློབ་དཔོན་འབད་རུང་འདྲ་གསོ་བའི་ལས་རོགས་འབད་རུང་འདྲ་དེ་ལས་ང་བཅས་མི་སྡེ་གི་ནང་ཕར་ཆ་རོགས་ཞུ་མི་དང་བླམ་ཆོསཔ་འབད་དོ་ག་གིས་འབད་དེ་འབད་རུང་ཨ་ནི་གི་ཀི་དེབ་འདི་དབུ་བསྐུར་སྦེ་འབད་ཚུགས་པ་ཅིན་ང་བཅས་ཀྱི་གཡུས་སྒོ་ཐག་རིང་ས་ཧ་མ་གོ་མི་ཡོན་ཏན་ལྷབ་མ་ཤེས་མི་འདི་ཚུ་ལུ་ཕན་པ་སྦོམ་ཅིག་མི་ཐོགས་ག་ཟེར་མནོ་བསམ་ཅིག་འདི་ཡང་བཏང་དོ་ལགས། ཏེ་ཨ་ནི་འདི་ཕན་པ་ཐོགས་མི་འདི་གཙོ་བོ་གཙོ་བོ་ར་ང་བཅས་ཀྱི་ཕམ་ཚུ་དང་ཨ་ལུ་བདག་འཛིན་འཐབ་མི་གི་ཁོང་ལུ་དམིགས་གཏད་བསྐྱེད་དེ་སྦེ་བཟོ་ཡི་ལགས། ལགས་སོ་ལགས། ད་དྲི་བ་མཇུག་ར་ལགས། ད་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་གྱིས་ལགས་ལས་རིམ་འདི་ལས་བརྟེན་ལགས་དུས་ཐུང་དང་ཡང་ན་ཡུན་བརྟན་གྱི་གྲུབ་འབྲས་ཚུ་ག་བཟུམ་ཅིག་ར་རེ་བ་བསྐྱེད་དོ་ག་ཨ་ནི་ཅིག་གསུང་གནང་ཟེར་ལགས། ད་མ་པ་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་ཟེར་སླབ་རུང་ཡུ་ནི་སེཕ་གི་རེ་བ་དང་རེ་འདུན་ཟེར་རུང་འགན་ཁུར་འདི་ཏེ་འཛམ་གླིང་ག་ཏེ་འབད་རུང་ཨ་ལུ་ཚུ་གི་ཐོབ་དབང་འདི་བདག་འཛིན་འབད་ནི་གི་འགན་ཁུར་མས་པ་ལགས། ཏེ་ཨ་ལུ་གི་ཐོབ་དབང་ཟེར་དོ་འདི་ད་ང་བཅས་ཀྱིས་ག་ཅི་སྦེ་ག་བཟུམ་ཅིག་ལུ་ཧ་གོཝ་མས་ཟེར་བ་ཅིན་ཨ་ལུ་འདི་ཨའི་གི་ཕོཝ་ནང་ཆགས་པའི་ཉིནམ་ལས་ཏེ་ལོ་18ཡན་ཆད་མ་ཐལ་ཚུན་བར་ན་མ་ཤི་བར་སྡོད་ནི་གི་དེ་ལས་གཟུགས་ཁམས་སེམས་ཁམས་འཕྲོད་བསྟེན་སྒྲིང་སྒྲི་སྦེ་དེ་ལས་ཡོན་ཏན་ལེགས་ཤོམ་སྦྱང་། དེ་བཟུམ་སྦེ་མི་ཅིག་མི་ལེགས་ཤོམ་ཅིག་ལུ་འགྱུར་ཚུགས་པ་ཅིན་ཟེར་གྱི་དམིགས་གཏད་འདི་མས་པ་ལགས། ད་ཨ་ནི་ལེགས་ཤོམ་སྦེ་བཟོ་དགོ་པ་ཅིན་ད་ང་བཅས་ནཱ་ད་ལྟོ་འབད་བ་ཅིན་སྟབས་མ་བདེཝ་ག་ཅི་འདུག་ཟེར་བ་ཅིན་ཨ་ལུ་འདི་ཚུ་དང་འབྲེལ་བ་ཡོད་པའི་གི་སྟབས་མ་བདེཝ་ག་ཅི་ཟེར་བ་རྡུང་རྩུབ་ཀྱི་སྟབས་མ་བདེཝ། ཏེ་སེམས་ཁམས་འཕྲོད་བསྟེན་གྱི་སྟབས་མ་བདེཝ། དེ་བཟུམ་སྦེ་ཟས་བཅུད་ཅན་མ་ཐོབ་པའི་གི་སྟབས་མ་བདེཝ་སྨོ་ལགས། ཏེ་ཨ་ནི་འདི་ཚུ་སེལ་དགོ་པ་ཅིན་ཨ་ལུ་བདག་འཛིན་འཐབ་ཐངས་འདི་ལེགས་ཤོམ་སྦེ་ཤེས་དགོ་ནི་མས། དཔྱེ་འབད་བ་ཅིན་ཨ་ལུ་ཟས་བཅུད་ཅན་མ་ཐོབ་པར་ནད་གཞི་འདྲཝ་མ་འདྲཝ་ཐོབ། ད་ལྟོ་འདི་ནང་པ་ཁྲག་མེད་པའི་གི་ཨ་ནི་གནས་སྟངས་ལུ་ཨ་ནི་ཚུ་འདུག་ལེགས་ཤོམ་འདུག་པ་ཏེ་སྨོ་ལགས། ཏེ་ཨ་ནི་འབད་བ་ཅིན་ཨ་ལུ་འདི་ལུ་དཔྱེ་འབད་བ་ཅིན་ཨ་ལུ་བདག་འཛིན་འཐབ་དོ་ཟེར་སླབ་དོ། ཨ་ལུ་ལུ་ཟླཝ་དྲུག་ཨའི་གི་ཨོམ་འདི་མ་ཆད་པར་བྱིན་ཚུགས་པ་ཅིན་ཨ་ལུ་བདག་འཛིན་འཐབ་དོ་བཟུམ་མས་པ་ཏེ། དེ་བཟུམ་སྦེ་ཨ་ལུ་ཡར་ལྷོདཔ་ད་ཟས་བཅུད་ཅན་འདི་ཚུ་ལེགས་ཤོམ་སྦེ་བྱིན། ཏེ་ཨ་ལུ་གི་གཟུགས་ཁམས་འཕྲོད་བསྟེན་འདི་སྒྲིང་སྒྲི་བཞག་ཚུགས་པ་ཅིན་ཏེ་ཨ་ལུ་བདག་འཛིན་ཨ་ནི་འཐབ་ཐངས་ཀྱི་ཁྱད་ཆོས་ཅིག་ཨ་ནི་ཁྱད་པར་ཅིག་མས་པ་སྨོ་ལགས། དེ་བཟུམ་སྦེ་ཏེ་ཨ་ལུ་སྦོམ་འགྱོ་དོ་ཨ་ལུ་དང་འབྲེལ་བ་འཐབ་དོ་བློ་སླབ་ཐངས་ཁོང་གི་སེམས་ཁར་ཚོར་སྣང་ག་ཅི་བཟུམ་ཡོདཔ་ཨིན་ན་ཨ་ནི་བཟུམ་ཚུ་ཤེས་སྦེ་འབྲེལ་བ་འཐབ་ཐངས་ཀྱི་ལེགས་ཤོམ་ཡོད་པ་ཅིན་དེ་ལས་ཨ་ལུ་དང་ཕམ་གྱི་བར་ན་ཕམ་དང་བུའི་བར་ན་འབྲེལ་བ་ལེགས་ཤོམ་འོང་ནི་མས་པ་ལགས། ཏེ་ཨ་ནི་རེ་བ་འདི་རེ་འདུན་འདི་ང་བཅས་ཀྱིས་ད་རིས་ཨ་ནི་ལས་རིམ་འདི་བརྩམས་སྦེ་ནངས་པ་ར་གྲུབ་ཐོན་ཚུགས་ག་ཟེར་བ་ཅིན་ཐོན་མི་ཚུགས་འོང་ལགས། ནི་ལོ་དང་ལོ་ཡང་འགོར་འགོརཝ་མི་ཤེས་ལགས། ཨིན་དེ་འབད་རུང་ཐག་རིང་ས་འགྱོ་དགོ་པ་ཅིན་ཏེ་གོམ་པ་འདི་ད་ལྟོ་ལས་ར་སྤོ་དགོ་པས་སྨོ་ལགས། ཏེ་ཨ་ནི་འབདཝ་ད་ད་རིས་ང་བཅས་ཀྱི་རེ་བ་དང་རེ་འདུན་ཟེར་རུང་ཏེ་ནཱ་ད་རིས་ཀྱི་ནཱ་ལས་རིམ་ནང་འབད་དོ་བཟུམ་སྦེ་གསོ་བའི་ལྷན་ཁག་ཤེས་རིག་ལྷན་ཁག་ཨ་ནི་བཟུམ་སྦེ་ད་རྒྱང་བསྒྲགས་འཕྲུལ་ཁང་དེ་བཟུམ་སྦེ་ཏེ་ང་བཅས་མི་སྡེ་ནང་ཕར་ཕྱག་ཞུ་མི་ཏེ་མི་སྡེ་འགོ་ཁྲིདཔ་ཏེ་ག་ར་གཅིག་མཐུན་གྱི་ཐོག་ལས་ང་བཅས་ཀྱིས་ཨ་ནི་སྦེ་མི་སྡེ་ནང་གི་ཡོད་མི་གི་ཨ་ལུ་ཚུ་དང་ན་གཞོན་འདི་ཚུ་གི་བདག་འཛིན་འཐབ་ཐངས་ཀྱི་སྐོར་ལས་ཕམ་འདི་ཚུ་ལུ་སྤེལ་མི་སྡེ་འགོ་ཁྲིདཔ་ཚུ་ལུ་སྤེལ་ག་ར་གིས་གཅིག་མཐུན་གྱི་ཐོག་ལས་ཨ་ནི་འབད་ཚུགས་པ་ཅིན་ཏེ་ང་བཅས་ཀྱི་འབྲུག་གི་དོན་འདི་ཨ་ལུ་བདག་འཛིན་འཐབ་ཐངས་འདི་གོང་ཡར་རྒྱས་འགྱོ་འབད་ཚུགས་པ་ཅིན་ཏེ་ཨ་ནི་སྟབས་མ་བདེཝ་ཚུ་སེལ་མི་ཚུགས་ག་ཟེར་རེ་བ་འདི་ཨ་ནི་བསྐྱེད་དོ་ལགས། ཏེ་གྲུབ་འབྲས་ཟེར་རུང་མ་པ་གཅིག་མཐུན་གྱི་ཐོག་ལས་ལཱ་འབད་ནི་ཏེ་གོ་བ་བརྡ་སྤྲོད་ལེགས་ཤོམ་སྦེ་སྤེལ་ཐངས་ཨ་ནི་འདི་ཚུ་ཏེ་འབད་མི་ཚུགས་ག་ཟེར་རེ་བ་འདི་ཨ་ནི་བསྐྱེད་དོ་ཟེར་ཞུ་ནི་སྦེ་ལགས། རྒྱ་ནག་ལུ་འགོ་འདྲེན་འཐབ་པའི་སྒང་ར་ཡོད་པའི་གི་སྤྱི་ལོ་2026ལོའི་ཨེ་ཤི་ཡ་བིཇ་གི་ཏེ་རྩེད་རིགས་འགྲན་བསྡུར་དེ་ནང་ལུ་ད་རེས་འབྲུག་པའི་གི་ཕོ་སྐྱེས་ཀྱི་ལག་རྩེད་བིཇ་བོ་ལི་བོལ་གྱི་སྡེ་ཚན་འདི་ཨི་རན་ལས་ཕམ་སོང་ནུག། ཏེ་རང་སོའི་སྡེ་ཚན་གྱི་དབྱེ་ཁག་ནང་ལུ་སྡེ་ཚན་རེ་གིས་སོ་སོ་སྡེ་ཚན་དང་གཅིག་ཁར་ལུ་ཏེ་ཚར་རེ་རྩེད་འགྲན་འབད་དགོ་ནི་ཨིན་པས། དེ་ཁར་རང་སོའི་སྡེ་ཚན་གྱི་དབྱེ་ཁག་དེ་ནང་ལས་སྡེ་ཚན་དྲག་ཤོས་གཉིས་དང་ཨང་གསུམ་པ་ཐོན་པའི་གི་སྡེ་ཚན་དྲག་ཤོས་དེ་ཚུ་གིས་ཤུལ་མ་གི་སྐོར་ཐེངས་ཀྱི་དོན་ལུ་གོ་སྐབས་ལེན་ཚུགས་ནི་ཨིན་པས། ཏེ་འགྲན་བསྡུར་དེ་ནང་ལུ་རྒྱལ་ཁབ་23གྱི་ནང་ལས་སྡེ་ཚན་70གིས་དོ་འགྲན་འབད་དོ་ཡོདཔ་ད་ནངས་པ་འབྲུག་པའི་སྡེ་ཚན་དེ་ཤྲི་ལངྐ་དང་གཅིག་ཁར་ལུ་ཏེ་དོ་འགྲན་འབད་ནི་གི་ལས་རིམ་འདུག། ཏེ་རྩེད་འགྲན་དེ་གི་མཐའ་དཔྱད་འགྲན་བསྡུར་དེ་ཡང་གཟའ་པ་སངས་ཀྱི་ཚེ་ལུ་འགོ་འདྲེན་འཐབ་ནི་ཨིན་པས། ཏེ་དེ་བཟུམ་སྦེ་འབྲུག་པའི་གི་ལུས་རྩལ་པ་སངས་རྡོ་རྗེ་གིས་ཡང་ཏེ་རྩེད་རིགས་ཀྱི་འགྲན་བསྡུར་དེ་ནང་ལུ་མི་ཊར་60འབད་མི་གི་བང་རྒྱུག་ནི་གི་ལས་རིམ་ནང་ལུ་གྲལ་ཁར་གཏོགས་ཏེ་སྦེ་ཡོད་དེ་འབད་རུང་ཤུལ་མ་གི་སྐོར་ཐེངས་ནང་ལུ་གོ་སྐབས་ལེན་མ་ཚུགསཔ་ཨིན་པས། ཏེ་མ་གཞི་པ་སངས་ཀྱིས་རྒྱལ་སྤྱིའི་རྩེད་རིགས་ཀྱི་འགྲན་བསྡུར་དེ་ནང་ལུ་འབྲུག་གི་ཧོངས་ལས་ཚར་གསུམ་གྲལ་ཁར་གཏོགས་ཏེ་ཡོད་དེ་འབད་རུང་གྲལ་ཁར་གཏོགས་ཏེ་ཡོད་དེ་འབད་རུང་ཏེ་ད་རེས་དེ་བཟུམ་གྱི་དབྱེ་ཁག་དེ་ནང་ལུ་དོ་འགྲན་འབད་མི་དེ་འགོ་དང་པ་ཨིན་པས། ཏེ་རྩེད་འགྲན་དེ་ནང་ལུ་རྒྱལ་ཁབ་20གི་ནང་ལས་ལུས་རྩལཔ་24གིས་ཏེ་གྲལ་ཁར་གཏོགས་ནུག། འཛམ་གླིང་གི་ཏེ་སྨན་ཁབ་རྐྱབ་ནི་གི་བདུན་ཕྲག་དེ་ད་རིས་ལས་འགོ་བཙུགས་ཏེ་སྦེ་ཡོད་མི་དང་བསྟུན་ཏེ་སྦེ་ཤར་ལྷོ་ཨེ་ཤི་ཡ་གི་འཛམ་གླིང་གསོ་བའི་གི་ཚོགས་པ་གིས་རྒྱལ་ཁབ་དེ་ཚུ་ལུ་སྨན་ཁབ་དེ་མི་ག་ར་ལུ་ཆ་མཚུངས་སྦེ་ར་རྐྱབ་དགོ་པའི་བཤདཔ་ཨིན་པས། ཏེ་འཛམ་གླིང་ནང་ལུ་སྨན་ཁབ་རྐྱབ་ནི་གི་ལས་རིམ་དེ་ལས་བརྟེན་ཏེ་སྦེ་ཕན་སྦོམ་སྦེ་ར་ཐོགས་ཏེ་ཡོད་དེ་འབད་རུང་ད་རེས་མི་ས་ཡ་ལས་བཅད་དེ་སྦེ་སྨན་ཁབ་དེ་མ་བཙུགས་པར་ལུས་ཡོདཔ་ཨིན་པས། འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་ཧེ་མའི་ལོ་50དེ་ཅིག་གི་རིང་སྨན་ཁབ་ལས་བརྟེན་འཛམ་གླིང་ནང་མི་ས་ཡ་154ལྷགཔ་ཅིག་སྲོག་སྐྱབས་འབད་ཚུགས་ཏེ་ཡོད་ས་ལས་ས་ཡ་38ཤར་ལྷོ་ཨེ་ཤི་ཡ་གི་ལུང་ཕྱོགས་ནང་ཨིནམ་སྦེ་བཀོད་ནུག། ཏེ་སྨན་ཁབ་འདི་ལས་བརྟེན་ཨ་ལོ་རྨས་སྐྱོན་ཤི་རྐྱེན་འབྱུང་མིའི་གནད་དོན་འདི་བརྒྱ་ཆ་22ཀྱིས་མར་ཕབ་འབད་ཚུགས་ཏེ་ཡོདཔ་ཨིན་མས། ཨིན་རུང་ཚོགས་པ་དང་འཁྲིལཝ་ད་སྤྱི་ལོ་2024ལུ་འཛམ་གླིང་ནང་ཨ་ལོ་ས་ཡ་14ལྷགཔ་ཅིག་ལུ་སྨན་ཁབ་འདི་མ་རྐྱབ་པར་ཡོདཔ་ད་ས་ཡ་20མ་ལངམ་ཅིག་གིས་སྨན་ཁབ་འདི་ག་ར་ཚངམ་སྦེ་བཙུགས་མ་ཚུགས་པར་ཡོདཔ་སྦེ་བཀོད་ནུག། དེ་དང་གཅིག་ཁར་ཤར་ལྷོ་ཨེ་ཤི་ཡ་ལུ་ཨ་ལོ་ས་ཡ་2མ་ལངམ་ཅིག་ལུ་ར་སྨན་ཁབ་འདི་ཚར་གཅིག་ར་མ་རྐྱབ་པར་ཡོདཔ་སྦེ་ཨིན་མས། ཏེ་སྨན་ཁབ་རྐྱབ་མ་ཚུགས་པའི་རྒྱུ་མཚན་ཡང་མཐའ་ཟུར་གྱི་ས་གནས་དང་ས་མཚམས་ཀྱི་རྩ་བར་སྡོད་མི་དེ་ལས་གནས་སྤོ་འོང་མི་ཚུ་ལུ་སྨན་ཁང་ནང་དུས་ཡུན་རིངམོ་འགྱོ་དགོ་མི་དང་ཟད་འགྲོ་གི་དཀའ་ངལ་ལས་བརྟེན་ཨིནམ་སྦེ་བཀོད་ནུག། དེ་འབདཝ་ལས་སྨན་ཁབ་ཀྱི་གསོ་བའི་ཞབས་ཏོག་འདི་ཐོབ་པར་ལཱ་ཁག་བཏང་དོ་ཡོད་མི་མི་སེར་ག་ར་ལུ་ཐོབ་སྦེ་བཟོ་དགོཔ་ལུ་གཙོ་རིམ་བཟུང་དགོཔ་ཁག་ཆེཝ་སྦེ་ཡོདཔ་ཨིན་མས། ཏེ་སྨན་ཁབ་ཀྱི་གསོ་བའི་ལས་རིམ་འདི་སྤྱི་ལོ་1970ལས་འགོ་བཙུགས་ཡོདཔ་ད་དེ་ལས་བརྟེན་ནད་གཞི་དྲུག་ལས་བཀག་ཚུགསཔ་ཨིན་མས། འབྲུག་ལུ་འབད་བ་ཅིན་སྤྱི་ལོ་1986ལས་འགོ་བཟུང་སྟེ་རྩ་སྐམ་གྱི་ནད་ཡོད་མི་གཅིག་ར་མ་ཐོནམ་ལས་སྤྱི་ལོ་2014ལུ་ནད་གཞི་འདི་རྩ་མེད་བཏང་ཡོད་པའི་གསོ་བའི་གྲུབ་འབྲས་ཀྱི་ལག་ཁྱེར་ཐོབ་ནུག། དེ་བཟུམ་སྦེ་ཨམ་སྲུ་ཨ་ལོ་སྐྱེ་མི་དང་ཨ་ལོ་གཉིས་ཆ་ར་ལུ་རྩ་སྐུམ་གྱི་ནད་ཐོབ་ནི་དང་རྨ་བྱེམ་དེ་ལས་རུ་བེ་ལ་ཚུ་རྩ་མེད་བཏང་ཡོདཔ་ཨིན་མས། ད་རེས་འཛམ་གླིང་ནང་སྨན་ཁབ་ཕྱེད་ཀ་དེ་ཅིག་ར་ཤར་ལྷོ་ཨེ་ཤི་ཡ་ལུང་ཕྱོགས་ནང་ལུ་བཟོ་དོ་ཡོདཔ་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་གིས་ད་རེས་མི་སེར་རྒན་གཞོན་བར་གསུམ་ག་ར་ལུ་སྨན་ཁབ་རྐྱབ་དགོཔ་འདི་ཁག་ཆེཝ་སྦེ་ཡོད་ཟེར་བཤདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཞུ་བ་ཅིན། རྒྱལ་ཁབ་ནང་ལུ་ཕ་མའི་སྐྱོང་བཞག་དང་ཨ་ལུ་གཅེས་སྐྱོང་གི་སྲོལ་ཡུལ་འདི་ཡར་དྲག་གཏང་ནི་གི་དོན་ལུ་སྦེ་ཨ་ལུ་གཅེས་སྐྱོང་གི་སྤྱི་བསྡོམས་ལས་རིམ་ཅིག་སྒོ་འབྱེད་འབད་ནུག། འཛམ་གླིང་ནང་ལུ་སྨན་ཁབ་རྐྱབ་ནི་གི་ལས་རིམ་དེ་ལས་བརྟེན་ཏེ་སྦེ་ནད་གཞི་འདི་ཚུ་བཀག་ནི་ནང་ལུ་ཕན་སྦོམ་སྦེ་ར་ཐོགས་དོ་ཡོད་དེ་འབད་རུང་ད་རེས་མི་ས་ཡ་ལས་བཅད་དེ་སྦེ་སྨན་ཁབ་འདི་ཚུ་མ་བཙུགས་པར་ཡོད། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་ཡོད་པའི་ཆརཔ་ཟམ་ཟིམ་རེ་དང་ཡང་ན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་བཟུམ་སྦེ་ལྷོ་ཕྱོགས་ཀྱི་ས་གནས་ལ་ལུ་ཚུ་ནང་འབད་བ་ཅིན་ཆརཔ་ཤུགས་སྦེ་ར་རྐྱབ་ནི་བཟུམ་ཅིག་ཡོདཔ་ཨིན་པས། ཏེ་དེ་ལས་ས་གནས་ལ་ལུ་ཅིག་གི་ནང་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་སྦེ་སྔོན་བརྡ་འབད་དེ་འདུག། ད་གཟའ་སྐར་འཕྲོད་སྦྱོར་དེ་འཕྲོ་མཐུད་དེ་སྦེ་ཞུ་བ་ཅིན་ཏེ་ནངས་པ་རང་ཟླ་3པའི་གི་ཚེས་9གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་བཟང་སྟེ་འབད་རུང་དྲང་སྲོང་ཡོངས་སྐོང་ཕོག་དོ་ཡོདཔ་ལས་བརྟེན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཙམ་ཅིག་མ་གཏོགས་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་དུར་ས་བཅག་ནི་དང་ས་ཐག་རིང་ས་ལུ་འགྲོ་འགྲུལ་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་གཤིན་པོའི་གི་ལས་སྣ་དང་གཤིན་པོའི་གི་མོ་རྩིས་བཏབ་ནི་དེ་ལས་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ར་ལས་ཏེ་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་3པའི་གི་ཚེས་10གཟའ་ཟླཝ་ལུ་གཟའ་སྐར་འཕྲོད་སྦྱོར་ཚུ་དྲོ་པ་ཆུ་ཚོད་9དང་སྐར་མ་37ཚུན་ཚོད་བཟང་པོའི་ཁར་ལུ་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་མཆོག་གི་སྐུ་མཆོད་ཡང་ཏེ་ཕོགཔ་ལས་བརྟེན་ཏེ་གིས་སྦེ་ཕྱག་མཆོད་སྦྱིན་གཏོང་ལ་སོགས་པའི་གི་ཚོགས་འཁོར་བསྐོར་ནི་དང་རྟེན་གསུམ་གསརཔ་བཞེངས་ནི་རབ་གནས་འབད་ནི་དང་དབང་བསྐུར་འབད་ནི་ལྷ་སྲུང་གསོལ་ནི་དང་གོ་གནས་གསརཔ་བསྐོ་ནི་སྡོད་གནས་སྤོ་ནི་དང་ཁྱིམ་གསར་པའི་ནང་ལུ་འཛུལ་ནི་གཉེན་རྐྱབ་ནི་དང་གོང་མའི་ཞབས་ས་ལུ་བཅར་ནི་ལེགས་པའི་བསྟུན་གྲོས་འབད་ནི་དང་ཞིང་ཁ་ལུ་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཞི་རྒྱས་དབང་དྲག་གི་སྦྱིན་སྲེག་ཕུལ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་ཕྱི་རུ་ཆུ་ཚོད་6དང་སྐར་མ་1ལས་ཏེ་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་བྱང་ཁ་ཐུག་ལུ་ཕོགཔ་ཨིན་པས། གནས་ཚུལ་གནམ་བཟང་ངན་དེ་ལས་དེ་བཟུམ་སྦེ་གཟའ་སྐར་འཕྲོད་སྦྱོར་འདི་ཚུ་དེམ་ཅིག་སྦེ་རྒྱང་བསྒྲགས་ཞུ་ཚར་ཡི། ཏེ་ནཱ་ལས་མར་ལུ་མི་མང་གསལ་བསྒྲགས་ཁག་དང་པ་རྒྱང་བསྒྲགས་ཞུ་ཞིནམ་ལས་ལས་རིམ་ཚུ་འཕྲོ་མཐུད་དེ་སྦེ་གཟིགས་གནང་། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཌི་ཇི་སོ་ལར་བེ་ཊི་རི་དང་རེཀ་ཚུ་སྐྱེལ་འདྲེན་གྱི་དོན་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5པའི་སྤྱི་ཚེས་7དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་7ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8དང་སྐར་མ་30ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8དང་སྐར་མ་55ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9དང་སྐར་མ་35ལུ་འཕུར་འགྲུལ་འབད་དེ་ སིང་ག་པོར་ལུ་ཕྱི་རུ་ཆུ་ཚོད་4:25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་བཀོད་པའི་541འབད་མི་དེ་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8:10ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8:50ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10:15ལུ་ལྷོད་ནི་ཨིན་མས། འབྲུག་རྒྱལ་ཁབ་འདི་རིག་པ་ཅན་དང་ཉེན་སྲུང་ཅན་དེ་ལས་མི་སྡེ་གནས་སྟངས་ཡང་སྒྲིང་སྒྲིང་སྦེ་ཡར་རྒྱས་འགྱོ་བའི་སྒང་ར་ཡོདཔ་ཨིན། དེ་བཟུམ་མའི་འཆར་སྣང་ལུ་རྒྱབ་སྐྱོར་འབད་ནིའི་དོན་ལུ་གཞིས་ཆགས་ལས་ཁུངས་ཀྱིས་བཟོ་སྐྲུན་གནང་བའི་ལམ་ལུགས་ཡང་ཅིན་CAS ཟེར་མི་ལོག་ཐོ་གཞི་སྟེགས་ཅིག་བཟོ་སྟེ་འདུག། དེ་ཡང་སྒྲིང་ཁྲིམས་ཀྱི་གནང་བ་ལེན་ནི་བཟོ་སྐྲུན་འབད་བའི་སྒང་ཡོད་པའི་བཟོ་སྐྲུན་གྱི་ལྟ་རྟོག་དང་ནན་ལག་ཁྱེར་སྤྲོད་ནིའི་བྱ་རིམ་ཚུ་ཡར་དྲག་གཏང་ནིའི་དོན་ལུ་དམིགས་ཏེ་བཟོ་བཀོད་འབདཝ་ཨིན་མས། ཞུ་ཡིག་ཕུལ་མི་ཡང་ན་ལག་ལེན་འཐབ་མི་ཚུ་གིས་དང་པ་ར་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་སྟེ་ནང་འཛུལ་འབད་དགོ། དེ་ལས་མི་ངོམ་དེ་རིམ་ལུགས་ནང་ལུ་རང་བཞིན་གྱིས་ཐོ་བཀོད་འབད་འགྱོ་འོང་། ཤུལ་ལས་ནང་འཛུལ་འབད་ནིའི་དོན་ལུ་ལག་ལེན་པའི་མིང་དང་གསང་ཡིག་དེ་ལག་ལེན་འཐབ་སྟེ་འབད་བཏུབ། རང་གི་ཞུ་ཡིག་བཙུགས་ཡོད་མི་དེ་རྗེས་ལས་ལས་འཛིན་ལུ་བཏང་ཞིནམ་ལས་ནང་པའི་བྱ་རིམ་ཚུ་དེ་འཕྲོ་ལས་འགོ་བཙུགསཔ་ཨིན། CAS་དེ་དེང་སང་འཕྲུལ་རིག་དང་འབྲེལ་བའི་བྱ་རིམ་ཅིག་ཨིནམ་ལས་མགྱོགས་དྲགས་དང་དྭངས་གསལ་ཅན་སྦེ་ལག་ལེན་འཐབ་ནི་ལུ་ཁེ་ཕན་ཡོད། CAS་ཀྱིས་ཞབས་ཏོག་ག་ཅི་ར་སྤྲོད་སྨོ་ཟེར་བ་ཅིན་དང་པ་འཆར་གཞི་བརྡ་དོན། འཆར་གཞི་བརྡ་དོན་ལས་རིམ་འདི་འཆར་གཞི་ཆོག་ཐམ་གྱི་དོན་ལུ་ཞུ་ཡིག་མ་ཕུལ་བའི་ཧེ་མ་ཞུ་བ་ཕུལ་མི་གིས་སའི་ཐོག་ལུ་ག་ཅི་འབད་ཆོགཔ་ཨིན་ན་ཧ་གོ་ཐབས་ལུ་CAS་བརྒྱུད་དེ་བྱིན་མི་གདམ་ཁ་ཅན་གྱི་ངན་འགྲོ་གི་འབྲེལ་མཐུན་ཞབས་ཏོག་ཅིག་ཨིན། ཞུ་ཡིག་ཕུལ་མི་གིས་འཆར་གཞི་ཆོག་ཐམ་གྱི་དོན་ལུ་ཐད་ཀར་དུ་ཞུ་ཚིག་ཕུལ་ནི་ཨིན་པ་ཅིན་གོང་གི་ལས་རིམ་འདི་མ་བཏང་རུང་བཏུབ། གཉིས་པ་འཆར་གཞི་ཆོག་ཐམ། གྲོས་འཆར་བཀོད་ཡོད་པའི་གོང་འཕེལ་གྱི་དོན་ལུ་ས་ཆ་ལག་ལེན་འཐབ་ནི། ས་ཁོངས་བཟོ་ནི། གདོང་ལེན་འབད་ནི། ས་ཁོངས་ཞི་འཇམ་གྱི་ཚད་གཞི། རིང་ཚད་ཀྱི་མཚམས་ཚད། ནད་ཉེན་ས་ཁོངས་དང་ངལ་སེལ་བཀག་དམ་ཚུ་ངེས་གཏན་བཟོ་ནི་གི་དོན་ལུ་ངེས་པར་དུ་ཆ་འཇོག་འབད་དགོ། ག་དེམ་ཅིག་སྦེ་ཞུ་བ་ཕུལ་མི་དེ་ཇོ་བདག་མེན་པ་ཅིན་ས་ཆ་གི་ཇོ་བདག་གིས་རྒྱལ་ཡོངས་ཨང་ཅན་ངོ་རྟགས་བརྒྱུད་དེ་གནང་བ་བྱིན་དགོ། གསུམ་པ་བཟོ་བཀོད་ཆོག་ཐམ། སྒྲིང་ཁྲིམས་ཆ་ཚང་གི་ཆོག་ཐམ་མ་ཞུ་བའི་ཧེ་མ་བཟོ་བཀོད་དང་བཟོ་རིག་གི་དཔེ་རིས་ཚུ་ངོས་ལེན་འབད་ནིའི་དོན་ལུ་ལས་རིམ་གསརཔ་ཅིག་CAS་ནང་བཙུགས་ཏེ་ཡོད། བཟོ་བཀོད་ཆོག་ཐམ་དང་སྒྲིང་ཁྲིམས་ཆོག་ཐམ་གྱི་དོན་ལུ་BCTA་གི་རིམ་ལུགས་ནང་ཐོ་བཀོད་འབད་ཡོད་པའི་མཁས་རིག་གི་ལཱ་འབད་མི་ཚུ་རྐྱངམ་ཅིག་གདམ་ཁ་རྐྱབ་བཏུབ། དེ་འབདཝ་ལས་འབྲེལ་མཐུན་པ་ག་ར་གིས་ཐོ་བཀོད་འབད་དགོ། བཞི་པ་སྒྲིང་ཁྲིམས་ཆོག་ཐམ། སྒྲིང་ཁྲིམས་བཟོ་སྐྲུན་གྱི་ལཱ་འདི་འཕྲུལ་རིག་གི་དཔེ་རིས་དང་བཟོ་ལས་ཀྱི་རྩིས་ཁྲ་དེ་ལས་ཉེན་སྲུང་རྙོག་མེད་དང་སྒྲིག་གཞི་དང་འབྲེལ་བའི་དགོས་མཁོ་ཚུ་སྒྲིག་གཞི་ལུ་གནས་ཡོདཔ་བདེན་དཔྱད་འབད་བའི་ཤུལ་ལུ་ངེས་པར་དུ་གནང་བ་བྱིན་དགོ། ལྔ་པ་ཟ་ཁང་གི་འཕྲུལ་རིག་རྙོག་མེད། ལྟ་བཤལ་ཆོག་ཐམ་དང་དྲག་ཤུགས་ཀྱི་ཚད་གཞི་བཟོ་སྐྲུན་ཆོག་ཐམ་ཡང་ཅིན་འབྲེལ་ལས་ཀྱི་ཆོག་ཐམ་ཚུ་མ་སྤྲོད་པའི་ཧེ་མ་སྐར་རྟགས་1་དང་2་འབད་མི་ཟ་ཁང་སྐར་རྟགས་3་ལས་5་འབད་མི་ཟ་ཁང་ལྟ་བཤལ་གྱི་གནས་ཚད་ཡོད་མི་ཟ་ཁང་དང་གུར་སྡོད་གནས་ཚུ་བརྩིས་པའི་ཟ་ཁང་གཞི་བཙུགས་ཀྱི་ལཱ་གཡོག་ག་ར་གི་དོན་ལུ་ངེས་པར་དུ་འཕྲུལ་རིག་རྙོག་མེད་དགོ། དྲུག་པ་འབད་བའི་སྒང་ཡོད་པའི་བཟོ་སྐྲུན། སྒྲིང་ཁྲིམས་བཟོ་སྐྲུན་གྱི་ཞིབ་དཔྱད་དང་ལྟ་རྟོག་གི་ལཱ་ཚུ་ངོས་ལེན་འབད་ཡོད་པའི་ཆོག་ཐམ་དང་འཁྲིལ་ཏེ་འབདཝ་ཨིནམ་ངེས་གཏན་བཟོཝ་ཨིན། བདུན་པ་ནན་ལག་ཁྱེར། སྒྲིང་ཁྲིམས་འདི་ཉེན་སྲུང་ཅན་དང་བཟོ་སྐྲུན་གྱི་ཤུལ་ལས་ལག་ལེན་འཐབ་ནིའི་དོན་ལུ་གྲ་སྒྲིག་ཡོད་པའི་གནང་བ་ཨིན། བརྒྱད་པ་སྒྲིང་ཁྲིམས་ལེགས་བཅོས། ད་ལྟོ་འབད་བའི་སྒང་ཡོད་པའི་བཟོ་སྐྲུན་གྱི་ལཱ་ཚུ་ཧེ་མ་ལས་སྒྲིང་ཁྲིམས་བཟོ་ནིའི་ཆོག་ཐམ་ཡོད་པའི་སྐབས་ལུ་བསྒྱུར་བཅོས་འབད་ནི་གི་གནང་བ་ཨིན། ཁྱིམ་རྐྱབ་ཡོད་པའི་ས་ཁོངས་ས་ཁོངས་ཞི་འཇམ་གྱི་ཚད་གཞི་ས་ཐང་གི་ཁྱབ་ཚད་ཡང་ན་བཟོ་བཀོད་ལུ་ནད་པ་མེད་པ་ཅིན་ཁྱིམ་གྱི་ནང་ལོགས་དང་ཡང་ཅིན་བསྒྱུར་བཅོས་ཆུང་ཀུ་ཅིག་རྐྱངམ་ཅིག་འབད་ཆོག། CAS་ཀྱིས་ཤོག་གུའི་ལཱ་ཚུ་མར་ཕབ་འབདཝ་མ་ཚད་དུས་ཚོད་འཕྲོ་བརླག་མི་འགྱོ་ནི་དང་གཞུང་སྐྱོང་ལེགས་ཤོམ་སྦེ་ཡར་དྲག་བཏང་ཚུགས་ནི་གི་དོན་ལུ་གསར་གཏོད་དང་འགན་འཁྲི་གཅིག་ཁར་འབག་འོང་མི་ཁ་གསལ་སྦེ་མཁྱེན་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.moit.gov.bt་གི་ཐོག་ལས་ནང་འཛུལ་འབད་ནི་དང་ཡང་ན་ང་བཅས་ཀྱི་སྤྱི་ཁྲེལ་དགོངས་ཡངས་ཀྱི་ཨང་གྲངས་དང་གཅིག་ཁར་འབྲེལ་བ་འཐབ་གནང་། སྤ་རོ་རྫོང་ཁག་བདག་སྐྱོང་དང་གཞིས་ཆགས་ལས་ཁུངས་གཉིས་མཉམ་འབྲེལ་གྱི་ཐོག་ལས་ས་ཡི་ཇོ་བདག་དང་འབྲུག་རྒྱལ་སྡིངས་ཁ་ས་གནས་ས་ཁོངས་འཆར་གཞིའི་འོག་ལུ་རྩིས་མི་ཡོངས་ཀྱི་མི་མང་གྲོས་བསྟུན་ཞལ་འཛོམས་ཐེངས་གཉིས་པའི་ནང་ལུ་གྲལ་གཏོགས་འབད་གནང་ཟེར་ཨིན་མས། གྲོས་བསྟུན་ཞལ་འཛོམས་འདི་ཡང་སྤྱི་ཟླ་4པའི་སྤྱི་ཚེས་30་དྲོ་པ་ཆུ་ཚོད་9ལས་ལུགས་གཉིས་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། དཔལ་གསུམ་ཡིག་ཚང་གིས་གསལ་བསྒྲགས་འབད་མི་ནང་རྒྱུན་རོགས་མདོ་ཆེན་གྱི་གནས་ཚད་ནང་ལུ་གཡོག་གི་ས་སྟོང་ཚུ་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་10གྱི་ནང་འཁོད་བཙུགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.pelsum.bt/news་ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ང་བཅས་ད་རེས་ཀྱི་ལས་རིམ་འདི་ཨིནམ་འདྲཝ་ཅིག་འབད་བ་ཅིན་ནཱ་བུམ་ཐང་རྫོང་ཁག་ནང་ལས་སྦེ་ཕུལ་དོ་ཟེར། ད་ང་བཅས་རྒེད་འོག་ཐེམ་ཐེ་ཁ་ལས་ཕར་སྐོར་ར་རྐྱབ་འགྱོཝ་ད་ང་བཅས་ རྫོང་ཁག་གལ་ཆེ་ཟེརཝ་འབད་ནི་མིན་འདུག། རྒེད་འོག་205ཟེརཝ་འབད་ནི་མིན་འདུག། སོ་ནམ་དང་སྒོ་ནོར་ལུ་ཤུགས་རྐྱབ་སྟེ་གི་སྦེ་ལཱ་འབད་མི་ལེ་ཤ་ཡོད་ནི་འདི་གིས་ཏེ་གཅིག་འདི་ང་བཅས་རྫོང་ཁག་བདག་སྐྱོང་དང་གཅིག་ཁར་ལུ་མཉམ་འབྲེལ་འབད་དེ་གི་སྦེ་རྫོང་ཁག་སོ་ནམ་འགོ་དཔོན་ཚུ་དང་གཅིག་ཁར་དྲི་ལན་གྱི་ལས་རིམ་ཅིག་ཞུ་འབད་ཞིནམ་ད་ཏེ་ལས་རིམ་ཅིག་འདི་བཟོ་སྟེ་གི་སྦེ་ཕུལ་དོ་ཟེར་ཞུ་ནི། ད་རིས་བཟུམ་ཅིག་ར་འབད་རུང་ནཱ་བུམ་ཐང་རྫོང་ཁག་བདག་སྐྱོང་ནང་ལུ་ལྷོད་དེ་གི་སྦེ་ཡོད་ཟེར། ད་ལྟོ་ང་ར་གི་སྐུ་མགྲོན་འདི་ཨིནམ་འདྲཝ་ཅིག་འབད་བ་ཅིན་རྫོང་ཁག་སོ་ནམ་འགོ་དཔོན་དང་གཅིག་ཁར་ཡོད་ཟེར། སོ་ནམ་འགོ་དཔོན་གྱིས་ང་བཅས་ཀྱི་ཞུ་བ་ཕུལ་བཞིན་དུ་དུས་ཚོད་བཏོན་ལས་རིམ་ནང་ལུ་བཅའ་མར་གཏོགས་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར་ཞུ་ནི་ལགས། ད་དང་པ་ར་ས་གོ་ཐེམ་ཐེ་ཁ་ལས་ཕར་ག་ཏེ་ར་བཤད་དེ་ད་རུང་སོ་ནམ་གྱི་ལཱ་འབད་མི་ཚུ་ལུ་སྟབས་མ་བདེཝ་དང་དཀའ་ངལ་ག་ཅི་ཐོན་དོ་ཟེརཝ་ད་སྟབས་མ་བདེཝ་ཅིག་འདི་གནམ་གཤིས་འགྱུར་བའི་གི་སྟབས་མ་བདེཝ་འདི་ཨིན་པས་ཟེར། གཅིག་འདི་རི་དྭགས་སེམས་ཅན་གྱི་གནོད་པ་འདི་ཨིན་པས་ཟེར། ད་ས་གོ་ཐེམ་ཐེ་ཁ་ལས་ཕར་གནོད་པ་དང་སྟབས་མ་བདེཝ་ཚུ་འདི་འདི་ཅོག་ར་འཐདཔ་སྦེ་ཟེར། ཨིན་རུང་ས་གོ་གི་གནས་སྟངས་དང་འཁྲིལ་འདི་ཚུ་གདོང་ལེན་འབད་ནི་གི་ཐབས་ཤེས་གནས་སྐབས་འདྲ་མི་འདྲ་སྟོན་མི་ལེ་ཤ་འདུག་ལགས། ནཱ་བུམ་ཐང་རྫོང་ཁག་འབད་བ་ཅིན་སྟབས་མ་བདེཝ་དང་དཀའ་ངལ་ཚུ་སེལ་ནི་གི་དོན་ལུ་ཐབས་ཤེས་གནས་སྐབས་ཅིག་ག་ཅི་སྟོན་ཏེ་གི་སྦེ་ཕྱག་ལཱ་གནང་དོ་ག་ཟེར་མི་ཅིག། ལགས་སྐུ་གཟུགས་བཟང་པོ་ལགས། ཏེ་དེ་སྦེ་གོ་སྐབས་གནང་མི་འདི་ལུ་གནམ་མེད་ས་མེད་ཏེ་ང་བཅས་སེམས་ཀྱི་གཏིང་ལས་ར་ཏེ་བཀའ་དྲིན་དགའ་ཚོར་སྦོམ་ཡོད་ཟེར་ཞུ་དོ་ལགས། ཏེ་གཙོ་བོ་ར་ད་དྲི་བ་གི་སྙིང་ཁོངས་ལུ་ཏེ་ང་གིས་ནཱ་ལུ་རྒྱབ་ཁུངས་མདོར་བསྡུས་ཅིག་ཚར་གཅིག་ཞུ་བ་ཅིན་ལགས། ཏེ་བུམ་ཐང་རྫོང་ཁག་ནང་ཏེ་སོ་ནམ་གྱི་འབད་བ་ཅིན་ཏེ་བརྒྱ་ཆ་ལས་འབད་བ་ཅིན་བརྒྱ་ཆ་60དེ་ཅིག་སོ་ནམ་ལུ་བརྟེན་ཏེ་འཚོ་བ་སོ་ནམ་ལུ་བརྟེན་ཏེ་དེ་སྦེ་ར་ད་ལྟོ་ཡོད་ཟེར་ཞུ་དོ་ལགས། མི་རློབས་ལས་བཅད་པ་ཅིན། ཏེ་ད་ལྟོ་གི་ནཱ་གནས་ཚད་ནང་འབད་བ་ཅིན་ད་བུམ་ཐང་རྫོང་ཁག་ལུ་ད་གུང་པ་འབད་བ་ཅིན་3000ལྷགཔ་ཅིག་འདུག་ལགས། ད་3000ལྷགཔ་ཅིག་གི་ནང་ལས་1600དེ་ཅིག་ཏེ་གུང་པ་ཨ་ནེམ་ཅིག་སོ་ནམ་གྱི་ལཱ་འབད་དེ་ཡོད་ཟེར་ཞུ་དོ་ལགས། དེ་ནང་ལས་ས་གི་རྒྱ་ཆེ་འབད་བ་ཅིན་ཏེ་ཧ་ལམ་4500དེ་ཅིག་གི་རྩིས་ནང་ལུ་ཨ་ནི་སྦེ་འདུག། ཏེ་དེ་ནང་ལུ་ཏེ་ད་ཅི་དྲི་བ་བཀོད་དོ་བཟུམ་སྦེ་ཏེ་ང་བཅས་རྫོང་ཁག་བུམ་ཐང་རྫོང་ཁག་བཟུམ་འབད་བ་ཅིན་ས་མཐོ་ས་གི་ཏེ་རྫོང་ཁག་ཅིག་ཨིན་ཟེར་ཞུ་ནི་ལགས། ད་མར་རྒྱ་མཚོ་མཐའ་མ་ལས་2600ལས་4500ཚུན་ཚོད་ཀྱི་ཏེ་བར་ན་ལུ་ཚུད་པས་ཟེར་ཞུ་དོ་ལགས། ཏེ་ཨ་ནཱ་ལུ་ཏེ་གནམ་གཤིས་འགྱུར་བ་གི་ཏེ་གདོང་ལེན་འདི་ཚུ་ཡང་ཏེ་དེ་སྦེ་ར་ཡོད་ཟེར་ཞུ་དོ་ལགས། མ་པ་སྤྱིར་བཏང་རྒྱལ་ཡོངས་ནང་དེ་སྦེ་ར་ཡོད། ཏེ་ང་བཅས་ནཱ་རྫོང་ཁག་ནང་འབད་བ་ཅིན་དེ་སྦེ་ར་ཡོད། ཏེ་གཅིག་འདི་ཏེ་རི་དྭགས་སེམས་ཅན་གྱི་ཏེ་གདོང་ལེན་དང་དཀའ་ངལ་འདི་ཚུ་དེ་སྦེ་ར་ཡོད་ཟེར་ཞུ་དོ་ལགས། ཏེ་གནམ་གཤིས་འགྱུར་བ་ལུ་ཏེ་དེ་ནང་ལུ་གདོང་ལེན་གྱི་འབད་ཐབས་འདི་ཏེ་ང་བཅས་རྫོང་ཁག་ནང་ལུ་ཏེ་རོགས་སྔོན་མ་ལས་ར་དེ་སྦེ་ཕྱག་ལཱ་འདི་ཚུ་ཡང་གནང་སྟེ་ར་འདུག་ལགས། ད་ད་ལྟོ་གི་བཟུམ་འབད་བ་ཅིན་ང་བཅས་འཆར་གཞི་13པ་གི་ནང་འབད་བ་ཅིན་ཏེ་ང་བཅས་ཀྱི་གཙོ་རིམ་གཙོ་བོ་ར་ང་བཅས་ཀྱི་ས་གི་བཅུད་ཏེ་ཨ་ནི་འདི་ལུ་ཏེ་ཤུགས་བཏོན་དོ་ཟེར་ཞུ་ནི་ལགས། ས་གཞི་གོང་འཕེལ་བཏང་ནི་གི་དེ་ནང་ལུ་ང་བཅས་ཀྱི་ཏེ་ས་གི་བཅུད་ཡར་སེང་བཏང་ནི་གི་གཅིག་ལགས། གཅིག་འདི་ཏེ་ང་བཅས་ཀྱི་ཆུ་གི་ལགས། ཏེ་ཞིང་ཆུ་གི་ནང་ལུ་འབད་བ་ཅིན་ཞིང་ཆུ་འདི་ཚུ་ཡང་ཏེ་སྔོན་མ་གི་མེན་པར་འབད་ཞིནམ་ད་དུས་ཚོད་གུ་ཆརཔ་ཡང་དེ་སྦེ་མི་རྐྱབ་པས་ལགས། ཏེ་ཆར་ཆུ་ཡང་དེ་སྦེ་མ་འོངམ་ལས་བརྟེན་ཏེ་ཐོག་ནང་ལུ་ཏེ་ལོ་ཐོག་བཏབ་པའི་སྐབས་ལུ་ཐོན་ཤུགས་འདི་ཚུ་ཡང་ཏེ་མར་ཕབ་འདི་ལུ་བརྟེན་ཏེ་ཨིན་པས་ལགས། ཆུ་འདི་མེད་ཐབས་མེདཔ་ཅིག་ཨིན་མས། ས་འདི་ས་གི་བཅུད་ཡང་མེད་ཐབས་མེདཔ་ཅིག་ཨིན་ལགས། ཏེ་ཨ་ནི་འབདཝ་ད་ཆུ་གི་ནང་ལུ་འབད་བ་ཅིན་དེང་སང་གི་ང་བཅས་ར་གནམ་གཤིས་འགྱུར་བ་གདོང་ལེན་བཀག་ཐབས་ཀྱི་དོན་ལུ་ཏེ་པའིཔ་སིས་ཊེམ་ཟེར་སླབ་མས་ལགས། འདི་ཚུ་ཡང་ང་བཅས་ཀྱིས་ཏེ་འཆར་གཞི་13པའི་ནང་ལུ་ཏེ་འབད་འཕྲོ་འབད་ར་ཡོད་ཟེར་ཞུ་དོ་ལགས། ལ་ལུ་གྲུབ་སྟེ་ཡོད། ཏེ་གཙོ་བོ་ར་དེ་ལས་གཅིག་འདི་ཏེ་ང་བཅས་ཨེ་ཕེག་ཊིབ་ཨེ་ཕི་ཤེན་སི་ཨི་རི་གེ་ཤཱན་ཟེར་སླབ་མས་ལགས། ད་དཔེར་ན་འབད་བ་ཅིན་ནཱ་བུ་གིས་གཟིགས་གཟིགསཔ་ད་ཌིཔ་ཨི་རི་གེ་ཤཱན་སི་པི་རིང་ཀ་ལར་ཨ་ནི་འདི་ཚུ་ཡང་ང་བཅས་ཀྱིས་ཏེ་འདི་ནང་ལུ་ཐེམ་ཐེ་ཁ་ལས་ཕར་ང་བཅས་ཀྱིས་གཙོ་རིམ་ཏེ་བཏོན་ཏེ་སྦེ་ཏེ་ཨ་ནི་སྦེ་ལག་ལེན་འཐབ་དོ་ཟེར་ཞུ་ནི་ལགས། ད་རི་དྭགས་སེམས་ཅན་གྱི་དཀའ་ངལ་ནང་འབད་བ་ཅིན་གཙོ་བོ་ར་ད་ང་བཅས་ནཱ་ལུ་འབད་བ་ཅིན་རི་ཏེ་ཕགཔ་གི་ཨ་ནི་ཅིག་ཨིན་ཟེར་ཞུ་དོ་ལགས། དེ་ལས་གཅིག་འདི་མ་པ་ཤཝ་དང་ཏེ་དེ་སྦེ་འདུག་ལགས། ཏེ་གཞན་མི་སེམས་ཅན་ཡང་འདུག། གཙོ་བོ་ར་ང་བཅས་ཕགཔ་ལུ་བརྟེན་ཏེ་སྦེ་ཏེ་བརྒྱ་ཆ་ལས་འབད་བ་ཅིན་ཐོག་ཏེ་བརྒྱ་ཆ་30དེ་ཅིག་ཨ་ནེམ་ཅིག་ཏེ་ལོ་ཐོག་འདི་ཚུ་ཏེ་མེདཔ་བཏང་མི་གི་ཏེ་ཅིག་ཨ་ནི་ལགས་གདོང་ལེན་ཅིག་ཨིན་ལགས་སོ་ནམ་པ་འདི་ཚུ་ལུ། ད་ཨ་ནཱ་ལུ་ང་བཅས་ཀྱིས་ཏེ་གཞུང་གི་རོགས་གཙོ་རིམ་སྒྲིག་སྟེ་ཏེ་ལྕགས་ཀྱི་དྲ་མིག་ཅེན་ལིང་ཕེན་སིང་པྲོ་ཇེཀཊ་ཅིག་ཨ་ནི་གཙོ་རིམ་བཏོན་ཏེ་ཏེ་ང་བཅས་ད་ལྟོ་འབད་བའི་སྒང་ར་ཡོད་ཟེར་ཞུ་དོ་ལགས། ཏེ་ན་ཧིང་ད་དུས་ཅི་ཚུན་ཚོད་ཀྱི་བར་ན་འབད་བ་ཅིན་ང་བཅས་ཧ་ལམ་ཀི་ལོ་མི་ཊར་20ལྷགཔ་ཅིག་ཏེ་གྲུབ་སྟེ་ཡོད་ཟེར་ཞུ་དོ་ལགས། དེ་ནང་ལུ་ས་གོ་ནང་ན་ལུ་ཏེ་ས་ཨེ་ཀར་500ལྷགཔ་ཅིག་ང་བཅས་ཀྱི་ནང་ན་ཏེ་ཨ་ནེམ་ཅིག་སྲོག་སྐྱོབ་འབད་ཚུགས་ཏེ་ཡོད་ཟེར་ཞུ་དོ་ལགས། ཏེ་གུང་པ་ལས་འབད་བ་ཅིན་གུང་པ་ཧ་ལམ་300དེ་ཅིག་ང་བཅས་ཀྱིས་ཕན་ཐོགས་ཡོད་ཟེར་ཞུ་དོ་ལགས། ད་ཨ་ནཱ་ལུ་ཏེ་འདི་གིས་མ་དོ་བར་ང་བཅས་ཀྱི་ཐེམ་ཐེ་ཁ་ལས་ཕར་ཏེ་ད་རེས་ནངས་པ་གློག་ཐག་ གློག་མེ་གི་ར་བ་ཟེར་སླབ་མས་ལགས། སོ་ལར་ཕེན་སིང་ཨི་ལེག་ཊི་ཀལ་ཕེན་སིང་འདི་ཚུ་ཡང་ཨ་ནི་སྦེ་ཏེ་ང་བཅས་འབད་བའི་སྒང་ཨིན་ཟེར་ཞུ་དོ་ལགས། ད་ཅི་ང་བཅས་ར་སོ་ནམ་པ་ཏེ་ང་བཅས་ར་གི་རྒྱལ་ཁབ་ནང་འདི་སོ་ནམ་ལུ་བརྟེན་ཏེ་གི་སྦེ་ལཱ་འབད་དགོ་པ་ཅིན་གོ་སྐབས་ཡང་ལེ་ཤ་འདུག། བུམ་ཐང་རྫོང་ཁག་ནང་བཟུམ་ཅིག་འབད་བ་ཅིན་ད་ཅི་ནཱ་གིས་བཀའ་གནང་དོ་བཟུམ་སྦེ་མི་རློབས་ཕྱེད་ཀ་ཅིག་ག་ར་སོ་ནམ་ལུ་བརྟེན་ཏེ་གི་སྦེ་སྡོད་དོ་འོང་ནི་མས་ཟེར། ཨིན་རུང་ང་བཅས་ས་གོ་ནང་ལས་ཕར་བཤལ་བལྟཝ་ད་གཡུས་ཁར་སྡོད་མི་ཨིན་ན་ཟེརཝ་ད་ཨིན་ཟེར་སླབ་མི་འཐོནམ་མས་ལགས། ལཱ་ག་ཅི་འབད་དོ་ཟེརཝ་ད་ལ་ལུ་གིས་ཤིང་གི་ལཱ་འབད་དོ་ཟེར། ལ་ལུ་གིས་ལཱ་ག་ཅི་འབད་དོ་ཟེརཝ་ད་དེད་གཡོག་སྦེ་འབད་དོ་ཟེར། ཨ་ནི་འབདཝ་ད་སོ་ནམ་ལུ་འདི་གནམ་མེད་ས་མེད་ར་ཤུགས་རྐྱབ་མི་ཆེམ་ཅིག་མིན་འདུག་ཟེར། ཨ་ནི་སྦེ་མནོ་བསམ་བཏང་མི་ཅིག་མནོ་བསམ་བཏང་དགོཔ་ཅིག་ཐོན་ཅི་ཟེར། ཨིན་རུང་ནཱ་ས་གོ་གི་གནས་སྟངས་ས་གོ་གི་ཆགས་སྟངས་འོས་འབབ་ཚུ་ལས་བལྟ་བ་ཅིན་འཕྲུལ་ཆས་ཀྱི་ཐོག་ལས་སྦེ་ཨ་ནི་ཚུ་གིས་ཚང་མ་སྦེ་ཐབས་ཤེས་གནས་སྐབས་སྟོན་བཏུབ་སྦེ་འདུག་པ་ལགས། ས་གོ་གུ་ཡངས་དྲགས་ག་ར་ཐང་སྦེ་འབདཝ་ད་ཨ་ནི་ཚུ་ཡང་འཆར་གཞི་གི་རིམ་པ་དང་འཁྲིལ་ཏེ་གི་སྦེ་མི་ཚུ་ལུ་ཐབས་ཤེས་གནས་སྐབས་སྟོན་ཏེ་གི་སྦེ་ཕྱག་ཞུ་དོ་ག་ཟེར་མི་ཅིག། ལགས། ད་གནས་སྟངས་མ་པ་གདོང་ལེན་ཅིག་ཨ་ནི་ལགས། མི་ལཱ་མེད་པའི་གི་ཏེ་དཀའ་ངལ་ཅིག་མ་པ་རྒྱལ་ཡོངས་ཀྱི་གནས་ཚད་ནང་ཡང་དེ་སྦེ་ར་འདུག། ཏེ་ང་བཅས་བུམ་ཐང་རྫོང་ཁག་ནང་འབད་བ་ཅིན་ཏེ་འདི་ཐད་རི་བ་རི་ཨིན་ཟེར་ཞུ་དོ་ལགས། ཏེ་འདི་ནང་ལུ་ད་རྩིས་ཁྲ་ལས་རོགས་འབད་བ་ཅིན་ཏེ་མི་རློབས་ལས་བརྒྱ་ཆ་ལས་བཅད་པ་ཅིན་38་ཏེ་40་མ་ལངམ་ཅིག་ཙམ་ཅིག་སོ་ནམ་པ་གི་ལཱ་འབད་མི་ཨ་ནེམ་ཅིག་འདུག་ཟེར་ཞུ་དོ་ལགས། ཏེ་ཨ་ནི་འབདཝ་ད་ལུ་ལོ་གཅིག་བ་ལོ་གཅིག་ཏེ་མི་ལཱ་མེད་པའི་གི་དཀའ་ངལ་འདི་ཐོན་ཏེ་ར་ཡོད། ཏེ་མི་ལཱ་མེད་པའི་དཀའ་ངལ་ཐོནམ་ད་ར་ཏེ་ང་བཅས་ཀྱི་ཏེ་སོ་ནམ་གྱི་ཐོན་ཤུགས་སོ་ནམ་གྱི་ལཱ་འབོར་ཆེ་ཏོག་ཏོ་སྦེ་འབད་ནི་གི་ཏེ་གོ་སྐབས་ཡང་འདི་ནང་ལུ་ཉུང་སུ་སྦེ་འགྱོ་དོ་ཟེར་ཞུ་ནི་ལགས། ཏེ་ཨ་ནི་འབདཝ་ལས་བརྟེན་ཏེ་ང་བཅས་རྫོང་ཁག་ནང་འབད་བ་ཅིན་གཅིག་འདི་ཏེ་ནཱ་གིས་གསུངས་ཏེ་ས་གི་རྒྱ་ཆེ་ལས་ས་གི་དབྱིབས་ལས་ལྟཝ་འདྲཝ་ཅིག་འབད་བ་ཅིན་ཏེ་ས་ཐང་ས་ཅིག་སྦེ་ར་ཡོད་ཟེར་ཞུ་དོ་ལགས། ས་གི་རྒྱ་ལས་འབད་བ་ཅིན་ས་གི་རྒྱ་ཆེ་ལས་འབད་བ་ཅིན་གནམ་མེད་ས་མེད་ལེགས་ཤོམ་ཡོད་ལགས། སོ་ནམ་གྱི་ལཱ་འབད་ནི་གི་ཏེ་གོ་སྐབས་གནམ་མེད་ས་མེད་ལེགས་ཤོམ་ཡོད། ཏེ་ཨ་ནི་མི་ལཱ་གི་གདོང་ལེན་གཅིག་འདི་ང་བཅས་ཏེ་སོ་ནམ་འཕྲུལ་ཆས་ས་ཕཱམ་མེ་ཀ་ནའི་ཟེ་ཤཱན་ཟེར་སླབ་མས་ལགས། ཨ་ནི་ལུ་གཙོ་བཏོན་ཏེ་ཞུ་དོ་ལགས། ཏེ་ཨ་ནི་འབདཝ་ད་ང་བཅས་ཀྱིས་ནཱ་ཧ་ལམ་ཏེ་ཧེ་མ་ལས་ར་ཏེ་རོགས་སྒེར་གྱི་སྦེ་ཁོང་ར་གི་སོ་ནམ་པ་གིས་ཉོ་སྟེ་ཊེཀ་ཊར་འདི་ཚུ་མཁོ་སྒྲུབ་འབད་དེ་ཏེ་ང་བཅས་གཞུང་གི་ཁ་ཐུག་ལས་རོགས་ད་རེས་ནངས་པ་ཏེ་ESP་ཟེར་སླབ་མས་ལགས། ང་བཅས་དཔལ་འབྱོར་གྱི་ཏེ་ཨ་ནི་ཏེ་ལོན་བཟུམ་ཅིག་སྦེ་བསྐྱིན་ནི་གི་ཨ་ནི་ནང་ལས་རོགས་ཊེཀ་ཊར་འདི་ཚུ་ཡང་ཏེ་མཁོ་སྒྲུབ་འབད་འདི་ཚུ་གིས་ཡང་ཏེ་དཀའ་ངལ་འདི་ཚུ་ཏེ་སེལ་ཏེ་ཏེ་གཅིག་གིས་འདི་གིས་མ་དོ་བར་ཏེ་ང་བཅས་ཀྱི་ནཱ་ལུ་ད་དཔེར་ན་འབད་བ་ཅིན་རས་ཀ་འདི་ཚུ་བརྔ་ནི་གི་དོན་ལུ་ཀམ་བཱའིན་ཧར་བེསི་ཊར་ཟེར་བརྔ་ནི་གི་ནང་ལས་ཏེ་གནམ་མེད་ས་མེད་དཀའ་ངལ་ཐོན་པས་ལགས། ཏེ་ཨ་ནི་འབདཝ་ད་ཏེ་ང་བཅས་སོ་ནམ་འཕྲུལ་ཆས་ལས་འཛིན་གྱི་ཁ་ཐུག་ལས་རྒྱབ་སྐྱོར་གནང་། ཏེ་ཨ་ནི་འབདཝ་ད་འདི་ནང་ལུ་དེ་སྦེ་ཨིན་ཞུ་དོ་ལགས། གཅིག་འདི་ང་བཅས་ཀྱི་ད་གཙོ་རིམ་གཅིག་འདི་ང་བཅས་ཨ་ནི་སྦེ་ད་འདི་ནང་ལུ་མང་ཤོས་ར་གཡུས་ཁ་ལུ་ཏེ་ཨམ་སྲུ་བུ་ཚུ་དེ་ལས་རྒན་རྒས་འདི་ཚུ་ལུསཔ་མས་ལགས། ཏེ་ཨ་ནི་འབདཝ་ད་ཁོང་གིས་ཊེཀ་ཊར་དེ་སྦེ་སྦོམ་སྦེ་ཏེ་བཏང་ནི་གི་ཨ་ནི་སྦེ་ཅིག་མིན་འདུག། ཏེ་ཨ་ནི་འདི་ཚུ་ལས་ང་བཅས་མི་ནི་པའོ་ཊི་ལར་ཟེར། ཏེ་ཨ་ནི་འདི་ཚུ་ཡང་ང་བཅས་ཀྱི་འཆར་གཞི་ནང་ཡོད། ཏེ་ལས་འགུལ་ཁ་ཐུག་ལུ་ང་བཅས་ཀྱིས་གྲོས་འཆར་སྦེ་ར་ཕུལ་ཏེ་ཡོད་ཞུ་དོ་ལགས། ཏེ་ཨ་ནི་འདི་ཚུ་ཡང་ང་བཅས་ད་དུས་ཅི་སང་ཕོད་ཀྱི་ནང་འབད་བ་ཅིན་ཧ་ལམ་50་དེ་ཅིག་བཀྲམ་སྤེལ་འབད་ནི་གི་འཆར་གཞི་ཡོད་ཞུ་དོ་ལགས། དེ་གིས་ཡང་ཁེ་ཕན་སྦོམ་སྦེ་ར་བྱུང་། དེ་གིས་མ་དོ་བར་འབད་ཞིན་ན་སྦེ་ང་བཅས་ཀྱིས་ད་ད་ལས་ཕར་གྱི་ད་དཔེར་ན་འབད་བ་ཅིན་ད་ང་བཅས་ཀྱིས་ད་བྱ་འཕུར་ནི་དེ་ལས་ང་བཅས་ནཱ་ཇོ་བོ་རྒྱལ་རི་འདི་ཚུ་ཡང་ཏེ་འཕུར་ནི་གི་དོན་ལུ་ཏེ་ཨ་ནི་འདི་ཚུ་ཡང་ང་བཅས་མོ་བཏབ་སྦེ་ད་ལྟོ་ཞིབ་འཚོལ་འབད་བའི་སྒང་ཨིན་ཞུ་དོ་ལགས། ཨ་ནི་འདི་ཚུ་འཕྲུལ་ཆས་ཀྱི་ཐོག་ལས་སྦེ་ཏེ་ག་ར་དེ་སྦེ་འོས་འབབ་ཡོད་ལགས། ཏེ་འོས་འབབ་ཡོདཔ་ད་ལུ་ང་བཅས་ཀྱིས་ཏེ་དེ་ནང་ལུ་ཏེ་མི་ལཱ་གི་མེད་པའི་དཀའ་ངལ་ད་མི་ལཱ་མེད་པའི་དཀའ་ངལ་འདུག་འདུག་ཟེར་སྦེ་བཞག་པ་ཡང་མི་བཏུབ་པས་ལགས། ཏེ་དེ་རང་བཞིན་ཨིན་ལགས། ཏེ་རོགས་ཏེ་ཕྱོགས་ཡོན་ཏན་ལྟ་བའི་སྒང་ལས་གཡུས་ཁ་ལུ་ཏེ་སོ་ནམ་གྱི་ལཱ་ལུ་སྤྲོ་བ་སྐྱེ་མི་དེ་ཡང་ཏེ་ཉུང་སུ་སྦེ་འོང་མས། ཏེ་དེ་དེ་དེ་སྦེ་ར་ཨིན་པས་ལགས། ཏེ་ཨ་ནི་འབདཝ་ད་ཏེ་མང་ཤོས་ཅིག་ང་བཅས་ཀྱི་འཕྲུལ་ཆས་ཀྱི་ཐོག་ལས་ར་དེ་ཚུ་གདོང་ལེན་འདི་ཚུ་ཏེ་དེ་སྦེ་འབད་དགོཔ་འདི་ཁག་ཆེ་ཞུ་དོ་ལགས། ད་ཅི་འདི་ས་གོ་ལ་ལུ་ཅིག་ནང་འབད་བ་ཅིན་ང་བཅས་ར་ཚོང་འབྲེལ་གྱི་དོན་ལུ་སྦེ་སོ་ནམ་གྱི་ལཱ་རྒྱ་སྦོམ་སྦེ་འབད་མི་ཡོདཔ་སྨོ་ལགས། བུམ་ཐང་རྫོང་ཁག་འབད་བ་ཅིན་གནམ་མེད་ས་མེད་ར་འདི་མིན་འདུག་ཟེར། ད་ཨ་ནི་ཚུ་ཁག་ཆེ་ཏོག་ཏོ་སྦེ་མཐོངམ་ཨིན་པས་ཟེར། ད་ལོགས་ཅིག་ཁ་ལས་ང་བཅས་ར་ས་གོ་ལ་ལུ་ཅིག་ནང་ཐོན་ཤུགས་ཚུ་ཐོན་ཏེ་གི་སྦེ་འབད་རུང་ཚོང་ལམ་ལེགས་ཤོམ་འགྱོ་མ་བཏུབ། བཙོང་མ་ཚུགས། དེ་ལས་མེདཔ་ཐལ་བའི་གི་དཀའ་ངལ་དང་སྟབས་མ་བདེཝ་ཚུ་ང་བཅས་ཨ་ནི་སྦེ་མཇལཝ་མས་ཟེར། བུམ་ཐང་རྫོང་ཁག་ནང་ལུ་འབད་བ་ཅིན་སོ་ནམ་གྱི་ཐོན་ཤུགས་གནམ་མེད་ས་མེད་ར་འདི་ཐོན་ནི་མིན་འདུག་སྨོ་ལགས། རྒྱ་སྦོམ་སྦེ་ཨིན་རུང་ཐོན་མི་ཚུ་ཏེ་ཚོང་ལམ་མེདཔ་མ་འགྱོཝ་ཅིག་གི་ཐབས་ཤེས་གནས་སྐབས་ཅིག་ག་དེ་སྦེ་ར་ཐོན་དོ་ག་ཟེར་མི་ཅིག། ད་མ་པ་གཞན་མི་རྫོང་ཁག་ནང་བཟུམ་འབད་བ་ཅིན་འདི་གདོང་ལེན་ཅིག་ཨིན་ལགས། ཏེ་ང་བཅས་བུམ་ཐང་རྫོང་ཁག་ནང་འབད་བ་ཅིན་ ཏེ་བཙོང་མ་ཚུགས་པའི་གི་དཀའ་ངལ་འདི་དེ་སྦེ་གདོང་ལེན་གཙོ་བོ་ཅན་ཅིག་སྦེ་མེན་ཟེར་ཞུ་དོ་ལགས། མ་པ་ཨ་ཙ་རེ་ཐོན་ཏེ་འོང་། དེ་འབད་རུང་ང་བཅས་ནཱ་ལུ་འདི་འོས་འབབ་ཡོད་ལགས། ཏེ་ག་ཅི་སྨོ་ཟེར་བ་ཅིན་གཅིག་འདི་ཏེ་ང་བཅས་ཀྱི་ཏེ་སློབ་གྲྭ་ཐེམ་ཐེ་ཁ་ལས་ཕར་སློབ་གྲྭ་ཡོད་ལགས། སློབ་གྲྭ་ལྟེ་བ་བཞི་དེ་ཅིག་ཡོད་ལགས། ཨ་ནི་དང་གཅིག་ཁར་སོ་ནམ་པ་གི་སྡེ་ཚན་ཏེ་སོ་ནམ་རང་རང་རྐྱ་འབད་རུང་དེ་ནང་སྡེ་ཚན་གཞི་བཙུགས་འབད་སྦེ་མཐུན་སྒྲིག་འདི་ཚུ་ཚོང་འབྲེལ་གྱི་མཐུན་སྒྲིག་འདི་ཚུ་འབད་དེ་གཅིག་འདི་ང་བཅས་ནཱ་ལུ་བུམ་ཐང་འདི་ཏེ་ཆོས་ལྡན་གྱི་ཆོས་ཀྱི་རྩ་བ་ཅིག་སྦེ་ཏེ་ནཱ་ལུ་གནས་བཟང་སུ་ཅིག་འབད་ནི་འདི་གིས་བཤད་གྲྭ་སྒོམ་སྡེ་འདི་ཚུ་ལེ་ཤ་ཡོད་ལགས། ད་ཨ་ནི་འབདཝ་ད་འདི་ནང་ལས་ཕར་ཡང་ཏེ་ཚོད་བསྲེ་གི་རིགས་རྣམས་འབྲུ་སྣ་གི་རིགས་རྣམས་ཤིང་འབྲས་ཀྱི་རིགས་རྣམས་འདི་ཚུ་ཏེ་ཚོང་སྒྱུར་འབད་ནི་གི་ས་གོ་ཅིག་ཨ་ནི་ཅིག། གཅིག་འདི་ང་བཅས་ནཱ་ལུ་ཏེ་ད་ཧོ་ཊེལ་ཟེར་སླབ་མི་ཟ་ཁང་འདི་ཚུ་ཡང་ཏེ་ད་ཧ་ལམ་གྱངས་ཁ་40 50ལྷགཔ་ཅིག་ལགས། དེ་ནང་ལས་ཕར་ཡང་ཏེ་ཚོང་ལམ་འདི་ཚུ་དེ་སྦེ་འདུག། མ་པ་སྤྱིར་བཏང་འདི་ང་བཅས་ཀེ་བ་གི་ནང་ལུ་གདོང་ལེན་ཨ་ཙི་རེ་ཐོནམ་མས་ལགས། ཀེ་བ་ཚོང་སྒྱུར་གྱི་ནང་ལུ་འདི་མ་པ་ཏེ་ཀེ་བ་བཙུགས་སའི་གི་ས་གོ་རྫོང་ཁག་ནང་ལས་ཕར་དེ་སྦེ་ར་ཨིན་པས། ཏེ་གཙོ་བོ་ར་གོང་ཚད་འདི་ཚུ་མ་ཐོབ་པའི་གི་དཀའ་ངལ་ཅིག་ཨིན་པས། དེ་འབད་རུང་གཞུང་གི་ཁ་ཐུག་ལས་རུང་ང་བཅས་སོ་ནམ་ལྷན་ཁག་དང་གཞུང་གི་ཁ་ཐུག་ལས་ང་བཅས་ས་གནས་གཞུང་གཅིག་ཁར་ཏེ་རྫོང་ཁག་གཅིག་ཁར་གྲོས་བསྟུན་འབད་བཞིན་དུ་ཏེ་ང་བཅས་ཀྱིས་དེ་ནང་ལུ་Integrated Potato Warehouse ཟེར་ཕར་རྒྱལ་རྩ་ལུ་ནཱ་བུ་གིས་གཟིགས་ཚུགས་ལགས། ཨ་ནི་ནང་ལུ་ང་བཅས་ཁོ་ར་སོ་ནམ་པའི་ཁ་ཐུག་ལས་ཏེ་ཀེ་བ་འདི་ཚུ་ཕར་འབག་དེ་ལས་ཕར་ལས་བསལ་སྦེ་དེ་ལས་ཁོང་གིས་ཕར་ལས་སྦེ་ཚོང་སྒྱུར་འདི་ཚུ་ད་ལྟོ་འཛུགས་འབྲུག་ས་ཅིག་ལས་འཛིན་གྱི་ཁ་ཐུག་ལས་དེ་སྦེ་མཛད་དེ་ཞུ་དོ་ལགས། དེ་སྦེ་རྒྱབ་སྐྱོར་འབད་དེ་དེ་ནང་ལུ་མ་པ་སྤྱིར་བཏང་ལས་དཔྱེ་བ་ཅིན་ཏེ་ང་བཅས་ནཱ་ཐོན་ཁུངས་འདི་ཚུ་ཡང་ལེགས་ཤོམ་སྦེ་ར་ཐོན་དོ། ཐོན་བཞིན་དུ་ཏེ་ཚོང་ལམ་འདི་ཚུ་ཡང་ལེགས་ཤོམ་ཏེ་གོ་སྐབས་ཡང་ལེགས་ཤོམ་ཡོད། ཏེ་དེ་སྦེ་གདོང་ལེན་ཡང་ཏེ་དེ་སྦེ་ཏེ་གཞན་མི་ནང་བཟུམ་སྦེ་དེ་སྦེ་མི་ཐོན་པས། གཅིག་འདི་ང་བཅས་ནཱ་ལུ་ཏེ་ག་རི་ལམ་ཟེར་སླབ་མི་སྣུམ་འཁོར་གྱི་ལམ་འདི་ཚུ་ཡང་སྟབས་བདེ་ཏོག་ཏོ་ཡོད། ཏེ་ཨ་ནི་འབདཝ་ལས་བརྟེན་ཏེ་འདི་ནང་ལུ་གདོང་ལེན་གཙོ་བོ་ཅན་ཅིག་སྦེ་མེད། དེ་འབད་རུང་གཙོ་བོ་ར་ད་ཚོང་ལམ་གྱི་ནང་ལུ་ང་བཅས་ཀྱིས་ད་ལས་ཕར་གྱི་ནང་འབད་བ་ཅིན་ད་འདི་ནང་ལུ་པེ་ཀེ་ཇིང་ཟེར་ཝེ་ལུ་ཨེ་ཌི་ཤཱན་ཟེར་སླབ་མས་ལགས། འདི་ནང་ལུ་ཏེ་སྤུས་ཚད་ལེགས་བཅོས་འབད་ནི་འབད་སྦེ་ཏེ་ཕྱིར་ཚོང་རྐྱབ་ནི་ཚུ་ལུ་ཡང་གོ་སྐབས་འདི་ཚུ་འཆར་གཞི་འདི་ཚུ་བརྩམས་འདུག་ཟེར་ཞུ་ནི་ལགས། ད་ཐོན་ཤུལ་ཡང་ང་བཅས་ཀྱིས་ཏེ་དེ་སྦེ་ག་ཅི་ད་ང་བཅས་ཀྱིས་ཏེ་ཐེམ་ཐེ་ཁར་ཏེ་ག་ག་ས་མེན་པར་སྦེ་ཤེས་ཏེ་མར་ཀེཊ་ལེཌ་ཟེར་ཏེ་ཚོང་སྒྱུར་འབད་ཚུགས་པའི་གི་ཙང་ཙང་ནང་ལུ་ཏེ་ལོ་ཐོག་འབད་རུང་འདི་ནང་ལུ་ཏེ་ཤིང་འབྲས་འབད་རུང་ཚོད་བསྲེ་འབད་རུང་ཨ་ནི་སྦེ་ང་བཅས་གཙོ་བཏོན་དོ་ཟེར་ཞུ་དོ་ལགས། འཆར་གཞི་13པའི་གི་ནང་ལུ། ད་ང་བཅས་ར་གི་རྒྱལ་ཁབ་ནང་ས་གོ་ཐེམ་ཐེ་ཁ་ལས་ཕར་ཏེ་སོ་ནམ་གྱི་ལཱ་འབདཝ་ད་མང་ཤོས་ཅིག་གིས་ར་རང་གིས་རང་ལངམ་ཅིག་བ་གིས་འབད་ནི་མིན་འདུག་པ་སྨོ་ལགས། ད་སོ་ནམ་ལས་བརྟེན་ཏེ་གིས་སྦེ་དཔལ་འབྱོར་ལུ་ལྷན་ཐབས་འབད་དགོ་པས། གྲོང་གསེབ་ཀྱི་འོང་འབབ་ཡར་རྒྱས་གཏང་དགོཔ་འདྲཝ་ཅིག་འབད་བ་ཅིན་མཉམ་ལས་ཚོགས་སྡེ་བཟོ་སྟེ་གིས་སྦེ་སྨོ་ལགས། ཏེ་ན་གཞོན་དཔེ་ཆ་ལྟ་མི་ཚུ་གིས་གདོང་ཁར་ཐོན་ཏེ་གིས་སྦེ་ཏི་རུ་གི་སྐོར་ལས་རྩིས་རྐྱབ་ཤེས་མི་ཧ་གོ་མི་ཚུ་གིས་སྦེ་བཅའ་མར་གཏོགས་པ་ཅིན་ཁེ་ཕན་སྦོམ་འདུག་པ་ལགས། བུམ་ཐང་བཟུམ་ཅིག་འབད་བ་ཅིན་ཨ་ནི་སྦེ་ན་གཞོན་མཉམ་ལས་ཚོགས་སྡེ་བཟོ་ཅིག་ད་རེས་འབད་བ་ཅིན་སྤྱི་རུབ་ཀྱི་ཕཱརམ་ཟེར་འགོ་བཙུགས་ཡི་སྨོ་ལགས། ཨ་ནི་ཚུ་ནཱ་འགོ་འདྲེན་འཐབ་ཚུགསཔ་ཅིག་ཡོད་པ་ཅིན་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་ང་བཅས་ཀྱིས་ཨ་ནི་སྦེ་མཐོངམ་མས་ཟེར། ཏེ་ནཱ་ས་གོ་ནང་འོངམ་ད་ཨ་ནི་ན་གཞོན་སྡེ་ཚན་བཟོ་བཟོ་བའི་གི་ཨ་ནི་ཚུ་ཆེམ་ཅིག་ཆེ་མི་ཚུ་ཡོད་པ་ལགས། ཨ་ནི་འབདཝ་ད་ན་གཞོན་ཚུ་གིས་ཨ་ནི་སྦེ་གདོང་ཁར་ཐོན་ནི་གི་དོན་ལུ་རྫོང་ཁག་བདག་སྐྱོང་གིས་ཁོང་སེམས་ཤུགས་བསྐྱེད་བཅུག་ནི་གི་ཐབས་ཤེས་གནས་སྐབས་ཅིག་སྟོན་དགོཔ་ཁག་ཆེ་ཟེར། ག་དེམ་ཅིག་སྦེ་ཁོང་གདོང་ཁར་ཐོན་པ་ཅིན་དེ་དང་བསྟུན་ཏེ་སྦེ་གི་རྒྱབ་སྐྱོར་ཁྱད་རིག་གི་འབད་རུང་འཆར་གཞི་གི་ག་ཅི་ལས་འབད་རུང་རྒྱབ་སྐྱོར་འབད་དགོཔ་ཚུ་ཡང་ཁག་ཆེ་ཟེར། ཨ་ནི་ཚུ་ཡང་ག་ཅི་ར་མཛད་དོ་ག་ཟེར་མི་ཅིག། མ་པ་འདི་ང་བཅས་ཀྱི་དཔལ་འབྱོར་འགོ་དཔོན་གྱིས་སྦེ་འགོ་འདྲེན་འཐབ་སྟེ་ཡོད་ལགས། དེ་ནང་ལུ་གཙོ་བོ་ར་ན་གཞོན་སྡེ་ཚན་ང་བཅས་སོ་ནམ་དང་སྒོ་ནོར་གྱི་སྡེ་ཚན་གཙོ་བོ་སྦེ་ཚོང་འབྲེལ་གྱི་དོན་ལུ་ཐོན་ཤུགས་ཀྱི་དོན་ལུ་དེ་སྦེ་ཏེ་ང་བཅས་ད་ནཱ་བུམ་ཐང་རྫོང་ཁག་ནང་འབད་བ་ཅིན་འདི་དེ་སྦེ་ར་ཡོད་ལགས། ཏེ་གཙོ་བོ་ཧེ་མ་འདི་ན་གཞོན་ཟེར་ཏེ་ན་གཞོན་ལུ་བརྟེན་ཏེ་སྦེ་དམིགས་ཏེ་སྦེ་དེ་ནང་ལུ་འབད་དེ་ཡོད་ལགས། སྡེ་ཚན་ཐེམ་ཐེ་ཁ་ལས་ཕར་སྡེ་ཚན་ཚུ་བཟོ་སྟེ་ཨ་ནི་འབདཝ་ད་ལུ་32དེ་ཅིག་ཡོད་ལགས་སྡེ་ཚན། ཏེ་ད་སྡེ་ཚན་ཧེ་མ་ན་གཞོན་འབདཝ་ད་ད་ད་རེས་ནངས་པ་ག་ར་ད་ཧ་ལམ་ཏེ་རོགས་ད་རྒས་ཤོས་གུ་ལུ་ཕར་ལྷོད་ཅི་ལགས། ཏེ་ལོ་15ལྷགཔ་ཅིག་ཡར་སོ་ནུག་ལགས། དེ་ཚུ་རོགས་ཏེ་ལཱ་འབད་དེ་ར་ཡོད་ལགས། ཏེ་གཙོ་བོ་ར་ད་ཅི་ཞུ་དོ་བཟུམ་སྦེ་ཏེ་ང་བཅས་ར་གི་སོ་ནམ་གྱི་དང་སྒོ་ནོར་གྱི་ཐོན་ཤུགས་འདི་ཚུ་ཏེ་ཚོང་སྒྱུར་གྱི་དོན་ལུ་ཨ་ནི་ཅིག་འབད་དེ་ཡོད་ཞུ་དོ་ལགས། ཏེ་འདི་ནང་ལུ་ཏེ་ང་བཅས་ནང་ལུ་སྡེ་ཚན་ཏེ་ཀོ་ཨོꯄ་རེ་ཊིབ་ཡང་ཡོད་ལགས། དེ་ལས་ང་བཅས་ཀྱི་ནང་ལུ་ཨམ་སྲུ་གི་སྡེ་ཚན་ཁོངས་དག་པ་ཅིག་ཡོད་ཞུ་དོ་ལགས། དེ་ནང་ལུ་ཏེ་འོས་འབབ་ཡོད་ལགས། ང་བཅས་ཀྱི་ནང་ལུ་ད་འཆར་གཞི་ནང་ལུ་ཡང་དེ་སྦེ་ར་ཡོད་ལགས། ང་བཅས་ཀྱི་འཆར་གཞི་13པ་གི་ནང་ལུ་ཏེ་དེ་བ་དྲག་སྦེ་འབད་ནི་གི་དོན་ལུ་ད་གཙོ་བོ་ར་ང་བཅས་ཀྱིས་རྒྱབ་སྐྱོར་ཅིག་འབད་དགོ་པས་ལགས། ཏེ་རྒྱབ་སྐྱོར་འབདཝ་ད་ལུ་འདི་ནང་ལུ་འཆར་གཞི་ནང་ལུ་ཡོད། དེ་འབདཝ་ད་ལུ་ང་བཅས་ཀྱིས་ད་ཁོང་གི་སྤྲོ་བ་དང་འདོད་ཡོད་དེ་འབད་ཟེར་རུང་འོས་འབབ་ག་དེ་སྦེ་ཡོད་ག་འདི་བལྟ་དོ་ཞུ་དོ་ལགས། ཏེ་ང་བཅས་ཀྱི་སྔོན་མ་གི་ད་འདི་ནང་ལུ་སྡེ་ཚན་བཟོ་སྦེ་ཏེ་སྡེ་ཚན་འདི་ཏེ་ལོ་གཅིག་མ་འགྱོ་ལོ་གཉིས་གསུམ་གྱི་བར་ན་ལས་ལྷག་འགྱོ་སྟེ་ཡོད་དེ་སྦེ་འདུག་ལགས། ཨ་ནི་འབདཝ་ད་ལུ་གཞུང་གི་ཟད་འགྲོ་ཡང་བང་ཆུབ་ཟེར་ཅིག་ཨིན་པས། ཁོང་ར་ཧོངས་ལས་ཏེ་འདི་ནང་ལུ་གྲུབ་འབྲས་ཅིག་མ་ཐོནམ་ད་ཏེ་གཙོ་བོ་ར་སི་ཊེ་ཊི་ཇི་ཀ་ལི་ཏེ་འོས་འབབ་ཡོད་པའི་གི་དེ་སྦེ་བལྟ་དོ་ཞུ་དོ་ལགས། གཙོ་བོ་ར་ན་གཞོན་ཚུ་ལུ་ཏེ་དམིགས་པ་བསྐྱེད་དོ། ད་ཅི་ཞུ་དོ་བཟུམ་སྦེ་ང་བཅས་སོ་ནམ་ནང་ལུ་ཏེ་སྒོ་ནོར་ནང་ལུ་ལཱ་འབད་བཅུག་འབད་ཐབས་ཀྱི་ཐབས་ལམ་འདི་ཚུ་ཅིག་ཨ་ནི་མེན་མས་ལགས། ལགས་སོ་བཀའ་དྲིན་ཆེ། ད་ཅི་འདི་བུམ་ཐང་རྫོང་ཁག་ནང་ལུ་སོ་ནམ་གྱི་ཐད་ཁར་སྟབས་མ་བདེཝ་ཅིག་ས་གཞི་སྟོངམ་སྦེ་བཞག་མི་གི་སྟབས་མ་བདེཝ་འདི་འདུག་ཟེར། ད་ང་བཅས་སོ་ནམ་ས་གཞི་ལས་བཅད་སོང་པ་ཅིན་4500ལྷགཔ་ཅིག་འདུག་པ་ལགས། ཨེ་ཀར་ལུ་བཅད་སོང་པ་ཅིན། ཏེ་བཟའ་སྤྱོད་འབད་མི་གི་གྱངས་ཁ་ལས་བཅད་སོང་པ་ཅིན་ཏེ་2000ལས་སྤར་མིན་འདུག་ཟེར། དེ་ལས་བཟའ་སྤྱོད་མ་འབད་བར་ལུས་སོང་མི་འདི་2600དེ་ཅིག་གི་རྩིས་སྦེ་ཐོན་སོངམ་འབདཝ་ད་སོ་ནམ་ས་གཞི་ཡོངས་བསྡོམས་ལས་ཅིག་བརྒྱ་ཆ་ལས་བཅད་སོང་པ་ཅིན་48དེ་ཅིག་བཟའ་སྤྱོད་མ་འབད་བར་ལུསཔ་ཨིན་པས་ཟེར། ཏེ་ཨ་ནི་ཚུ་སྟབས་མ་བདེཝ་སྦོམ་ཤོས་ཅིག་སྦེ་མཐོངམ་ཨིན་པས་ཟེར། ཏེ་རང་གི་རྒྱལ་ཁབ་ནང་ལཱ་འབད་ནི་གི་ས་གོ་ལེ་ཤ་མེད། སོ་ནམ་ལུ་བརྟེན་ཏེ་གི་སྦེ་འདུག་ས། རྒྱལ་ཁབ་ཀྱི་གནས་ཚད་ཁར་ར་སོ་ནམ་ས་གཞི་གང་མིན་འདུག། ཡོད་མི་ཚུ་ཡང་ཨ་ནི་སྦེ་ལུས། ད་རུང་ས་གོ་དགའ་ས་ཡུལ་ཕྱོགས་རྫོང་ཁག་ནང་བུམ་ཐང་བཟུམ་ཅིག་ནང་ཨ་ནི་སྦེ་ལུས་འབདཝ་ད་འདི་ད་ཨ་ནི་ཚུ་ཐབས་ཤེས་གནས་སྐབས་ཅིག་བཏོན་ཏེ་གི་སྦེ་ཁོང་བཟའ་སྤྱོད་འབད་ཚུགསཔ་སྦེ་བཟའ་སྤྱོད་འབད་ནི་ལུ་སྤྲོ་བ་དང་དང་འདོད་སྐྱེ་བཅུག་ཚུགས་པའི་གི་ཐབས་ཤེས་གནས་སྐབས་ཚུ་ཡང་བཏོན་དགོཔ་ཁག་ཆེ་ཟེར་མནོ་བསམ་ཨ་ནི་སྦེ་བཏང་དོ་ཟེར། ཨ་ནི་འབདཝ་ད་ཨ་ནི་བཟུམ་སྦེ་སྟོངམ་ལུས་མི་གི་ས་གཞི་ཚུ་བཟའ་སྤྱོད་འབད་ནི་གི་དོན་ལུ་སོ་ནམ་གྱི་ཁ་ཐུག་ལས་འབད་རུང་ནཱ་རྫོང་ཁག་བདག་སྐྱོང་ལས་འབད་རུང་རྒེད་འོག་དང་མཉམ་འབྲེལ་འབད་དེ་གི་སྦེ་འབད་རུང་ག་ཅི་ར་མཛད་དོ་ག་ཟེར་མི་ཅིག། ལགས། མ་པ་ཏེ་ས་སྟོངམ་ཟེར་ཕེ་ལོ་ལེནཌ་ཟེར་སླབ་མས་ལགས། དེ་གི་གདོང་ལེན་འདི་ཏེ་ད་དེ་སྦེ་ར་ཡོད་ཟེར་ཞུ་དོ་ལགས། བུམ་ཐང་རྫོང་ཁག་ནང་ད་ཅི་ནཱ་གིས་གསུངས་དོ་བཟུམ་སྦེ་ང་བཅས་4500དེ་ཅིག་ལགས་ཨེ་ཀར་ས་ཅིག་ང་བཅས་སོ་ནམ་གྱི་ནང་ལུ་ཏེ་ཁོང་ར་ཁྲམ་རྐྱབ་རྐྱབ་པའི་གི་ས་གོ་ལཱ་འབད་བཏུབ་པའི་གི་ལཱ་འབད་ཧེ་མ་འབད་བའི་གི་ས་གོ་འདི་ཚུ་ཨ་ནི་སྦེ་ཨིན་ལགས། ས་ཆ་འདི་ཚུ་ད་ལྟོ་གི་ནང་འབད་བ་ཅིན་2600དེ་ཅིག་ས་སྟོངམ་སྦེ་ཨ་ནི་སྦེ་ཞུ་དོ་ལགས། དེ་གི་ཏེ་ཅིག་འདི་གདོང་ལེན་གྱི་ལུ་བརྟེན་ཏེ་ཨིན་པས་ལགས། ཅིག་ད་ཅི་ཞུ་དོ་བཟུམ་སྦེ་རི་དྭགས་སེམས་ཅན་གྱི་དེ་ལས་ཅིག་འདི་ཏེ་ང་བཅས་ར་གི་ད་མི་ལ་མེད་པའི་གི་ཅིག་འདི་ང་བཅས་ཀྱི་ད་གྲོང་གསེབ་ལས་ཁྲོམ་ཁ་ཁ་ཐུག་ཏེ་རུ་རལ་ཨར་བཱན་མའི་གི་རེ་ཤཱན་ཟེར་སླབ་མས་ལགས། ཨ་ནི་ཚུ་ལུ་བརྟེན་ཏེ་ཨིན་པས་ཞུ་དོ་ལགས། ཨ་ནི་ནང་ལུ་ཏེ་ང་བཅས་ཀྱི་ད་རྫོང་ཁག་འབད་རུང་འདྲ་ལྷན་ཁག་འབད་རུང་འདྲ་གཞུང་གི་ཁ་ཐུག་ལས་སྦེ་གཞུང་གི་སྲིད་བྱུས་ལམ་ལུགས་ལྟར་དུ་སྦེ་ང་བཅས་ཀྱིས་དེ་སྦེ་འཆར་གཞི་13པའི་གི་ནང་ལུ་དེ་སྦེ་ར་ཡོད་ལགས། ཅིག་འདི་ང་བཅས་ཀྱི་རི་དྭགས་སེམས་ཅན་གྱི་ཏེ་བཀག་ཐབས་འདི་ནང་ལུ་སེལ་ཐབས་འབྲེལ་འཛིན་གྱི་སེལ་ཐབས་ལགས། ལོ་ཐོག་འདི་ཚུ་ཏེ་སྲུང་སྐྱོབ་འབད་ནི་གི་ཅིག་འདི་ཨ་ནི་མས་ལགས། ཏེ་གཙོ་བོ་ར་ཏེ་ཨ་ནི་ནང་ལུ་ང་བཅས་ཀྱིས་ད་ཏེ་ས་གཡུར་བཅུམ་སྦེ་ལགས་སྦོམ་སྦེ་རྒྱ་སེ་སྦོམ་སྦེ་འདི་ནང་ལུ་གཙོ་བོ་ཨ་ནི་ལུ་བརྟེན་དོ་ལགས། ས་སྟོངམ་ག་གི་ཡོད་ག་མངམ་ག་ཏེ་ཡོད་ག་ཨ་ནཱ་ལུ་ང་བཅས་ལྕགས་ཀྱི་དྲ་མིག་ཅེན་ལིང་འདི་ཚུ་ཡང་རྐྱབ། ཏེ་འདི་ནང་ལུ་ཨ་ནི་སྦེ་འབད་ཚུགས་པ་ཅིན་ཁོང་གིས་ཡང་རུང་ཏེ་ན་ཧིང་གཞེས་ནིང་གི་ང་བཅས་གྲུབ་འབྲས་ཐོན་མི་ཚུ་ནང་འབད་བ་ཅིན་ལོག་སྟེ་ཏེ་ལཱ་འདི་ཚུ་འབད་བར་ཐོན་མས། ཏེ་ཅིག་འདི་ཏེ་རོགས་ནཱ་མ་སྡོད་དེ་འབད་རུང་ལ་ལུ་སླར་ཅིག་གུ་བཏང་སྦེ་སོ་ནམ་གྱི་ལཱ་འདི་ཚུ་ཡང་དེ་སྦེ་འབད་ས་ང་བཅས་ཀྱིས་མཇལཝ་མས་ཟེར་ཞུ་དོ་ལགས། ཏེ་ཅིག་འདི་ང་བཅས་ཆུ་འདི་ཨིན་པས་ལགས། ཏེ་ཆུ་གི་ནང་ལུ་ཡང་ཏེ་ང་བཅས་ཧེ་མ་ཡོད་པའི་གི་ཏེ་ཞིང་ཆུ་འདི་ཚུ་ཏེ་ང་བཅས་ཀྱིས་ཏེ་དེང་སང་དང་འཁྲིལ་སྦེ་ཏེ་གཙོ་རིམ་སྒྲིག་སྟེ་སྦེ་འདི་ནང་ལུ་ཏེ་ང་བཅས་ཉམས་བཅོས་འབད་སྦེ་དེ་སྦེ་ཡོད་ཟེར་ཞུ་དོ་ལགས། རྒྱབ་སྐྱོར་འདི་ཚུ་ཕུལ་མི་ལས་བརྟེན་ཏེ་གིས་སྦེ་མི་སེར་སོ་ནམ་པ་ཚུ་གིས་གདོང་ཁར་ཐོན་སོ་ནམ་གྱི་ལཱ་འབད་དགོཔ་ཁག་ཆེ་ནི་མས་ཟེར། གདོང་ཁར་ཐོན་མི་ཡང་འདུག་ལགས། དེ་སྦེ་ང་བཅས་ལུ་རྒྱབ་སྐྱོར་འདི་ཚུ་དེ་སྦེ་གནང་བ་ཅིན་ཏེ་ང་བཅས་ཀྱིས་དེ་སྦེ་འབད་ནི་ཟེར། ཏེ་འདི་ནང་ལུ་འབད་ནི་ཟེརཝ་ད་ང་བཅས་ཀྱི་ནང་ལས་ཐེམ་ཐེ་ཐེར་བ་རི་འདི་ནང་ལུ་ཏེ་ཁོང་གིས་ཕར་ཞུ་བཞིན་དུ་དེ་སྦེ་མེན་ལགས། ང་བཅས་ཀྱིས་དབྱེ་ཞིབ་འདི་ཚུ་འབད་སྦེ་འོས་འབབ་འདི་ཚུ་འབད་སྦེ་ཞིབ་འཚོལ་འདི་ཚུ་འབད་སྦེ་དེ་ལས་ང་བཅས་ཀྱིས་ཏེ་ནཱ་ལུ་འཆར་གཞི་བརྩམས་སྦེ་ཏེ་ང་བཅས་ཀྱིས་མ་དངུལ་འདི་ཚུ་ཚུད་སྦེ་དེ་སྦེ་གནང་དོ་ཟེར་ཞུ་དོ་ལགས། ད་མ་འོངས་པའི་གི་ནང་ལུ་བུམ་ཐང་རྫོང་ཁག་གི་ད་ང་བཅས་ལམ་འདི་ཐག་ཉེ་ཤོས་ཨིན། འཆར་གཞི་གི་རིམ་པ་ཚུ་ལུ་ལམ་ཐག་ཐུང་ཀུ་བཟོ་ནི་གི་གོ་རིམ་རིམ་པ་ལེ་ཤ་འདུག། དེ་ལས་བརྟེན་ཏེ་གིས་སྦེ་སོ་ནམ་གྱི་གོ་སྐབས་ཅིག་ང་བཅས་བུམ་ཐང་ལུ་བཅོ་དགོ་པ་ཅིན་GMC་གི་དོན་ལུ་ང་བཅས་སོ་ནམ་གྱི་ཐོན་ཤུགས་ཨ་ནི་བཟུམ་ཅིག་བཏོན་ནི་ཐོན་སྐྱེད་ཨ་ནི་བཟུམ་ཅིག་གྲ་སྒྲིག་འབད་ནི་ཟེར་མི་ཅིག་ཐུགས་བཞེད་ག་ཅི་གནང་དོ་ཟེར། ལགས། ཏེ་ང་བཅས་ད་རྒྱལ་ཁབ་ནང་ལུ་ཏེ་ལས་འགུལ་འབད་རུང་དེ་ནང་ལུ་ཏེ་འཕྲལ་དང་ཕུགས་ཀྱི་ཏེ་གནམ་མེད་ས་མེད་སྦོམ་ཅིག་ཨིན་པས་ལགས། རོགས་མི་དབང་མངའ་བདག་རིན་པོ་ཆེ་གི་ལས་འགུལ་བཟུམ་ཅིག་སྦེ་ཏེ་ང་བཅས་ཀྱིས་གནམ་མེད་ས་མེད་གུས་ཞབས་བརྩི་བཀུར་སྦོམ་ཡོད་ཟེར་ཞུ་དོ་ལགས། ཏེ་དེ་ཚུ་འདི་ཏེ་ང་བཅས་ཀྱིས་ད་འབད་བ་ཅིན་གཉིད་ལམ་ནང་བཟུམ་སྦེ་ཏེ་གཉིད་ལམ་ནང་མཐོང་མི་ཚུགས་ལགས། ཨ་ནི་བཟུམ་འབདཝ་ད་ལུ་ང་བཅས་ཀྱིས་ཏེ་འདི་ནང་ལུ་ད་གྲ་སྒྲིག་འབད་ནི་འདི་ཁག་ཆེ་ལགས། ཏེ་ང་བཅས་ཀྱི་རྒྱལ་ཁབ་ནང་ལུ་རང་མགོ་རང་འདྲོངས་ཟེར་སླབ་མས། གཙོ་བོ་ཨ་ནི་ལགས། སོ་ནམ་ཏེ་སོ་ནམ་ལས་འབད་བ་ཅིན་སོ་ནམ་གྱི་ཐོན་ཁུངས་འདི་ཚུ་ཡར་སེང་སྦེ་གོ་སྐབས་འདི་ཚུ་ལེན་སྦེ་ཨ་ནི་འབད་ནི་འདི་གནམ་མེད་ས་མེད་ཁག་ཆེ་ལགས། ཨ་ནི་གི་དོན་ལུ་ཏེ་ང་བཅས་གྲ་སྒྲིག་འདི་ཚུ་འབད་དོ་ཟེར་ཞུ་དོ་ལགས། ད་གཙོ་བོ་ར་ང་བཅས་ཀྱིས་ཨ་ནི་ལུ་འབད་བ་ཅིན་ཏེ་གཞན་དང་མ་འདྲཝ་སྦེ་ང་བཅས་ཀྱིས་རང་བཞིན་སྦེ་འགྱོ་དགོ་པས་ལགས། ཨོར་གེ་ནིཀ་སྦེ། ཏེ་མར་ལུ་ཡང་དེ་སྦེ་དགོ་དེ་སྦེ་ཏེ་ང་བཅས་གསུང་བཤད་ནང་ལས་སྦེ་དེ་སྦེ་མཇལ་ཡི་ལགས། ཏེ་མར་ལུ་ཏེ་མང་ཤོས་ཅིག་ང་བཅས་མའིནཌ་ཕུལ་འབདཝ་ད་ལུ་ཏེ་ནང་ལུ་ཏེ་ཨོར་གེ་ནིཀ་སྦེ་ཨ་ནི་སྦེ་གི་ཏེ་ནཱ་བུམ་ཐང་རྫོང་ཁག་ནང་འབད་བ་ཅིན་ང་བཅས་འཆར་གཞི་འདི་ཚུ་བརྩམ་དོ་ལགས། ད་ལྟོ་དཔེར་ན་འབད་བ་ཅིན་ད་ང་བཅས་ཀྱི་ཧའི་ཝེ་ལུ་སླབ་མས་ལགས། ཏེ་དེ་ནང་ལུ་ཏེ་ད་དཔེར་ན་འབད་བ་ཅིན་ད་ང་བཅས་ཀྱི་སྤང་ཚལ་ལུ་སླབ་མས་སི་ཊོ་བེ་རི། དེ་ལས་གཅིག་འདི་ང་བཅས་ཀྱི་ཉ་ཁ་ཅུ་ལགས། དེ་ལས་གཅིག་འདི་ང་བཅས་ཀྱི་ནང་ལུ་ཏེ་འབོར་ཆེ་ཏོག་ཏོ་ཐོན་མི་འདི་ཀེ་བ་ཨིན་ལགས། ཏེ་ཀེ་བ་ད་ལྟོ་བཟུམ་འབད་བ་ཅིན་ཏེ་ང་བཅས་ཀྱི་ཀོན་བེན་ཤ་ནཱལ་སླབ་མས་ལགས། ཨོར་གེ་ནིཀ་གི་གྲས་ཁར་མེན་ལགས། ཏེ་ཨ་ནི་འབདཝ་ད་ང་བཅས་འཆར་གཞི་ཚུ་བརྩམ་དོ་ལགས། ཏེ་ལོགས་གཅིག་ཁར་ད་གཡུས་ཨ་ནི་སྦེ་ཏེ་ས་གཞི་སྦོམ་ཡོད་མི་འདི་ང་བཅས་རང་བཞིན་གྱི་ཐོག་ལས་སྦེ་ཏེ་ཀེ་བ་འདི་ཚུ་ཡང་ཐོན་ཤུགས་ཡར་སེང་འབད་ནི་གི་ཏེ་ལཱ་མ་འོངས་པའི་གི་མ་འོངས་པའི་གི་དོན་ལུ་ཨིན་ལགས། ད་ལྟོ་ང་བཅས་ཏེ་དུས་ཅི་ལས་འཆར་གཞི་ཨ་ནི་སྦེ་བརྩམས་ཏེ་ཞུ་དོ་ལགས། གཅིག་འདི་ང་བཅས་ཀྱི་ད་ཉ་ཁ་ཅུ་ཨིན་པས་ལགས། ཉ་ཁ་ཅུ་གནམ་མེད་ས་མེད་ཀྱི་འོས་འབབ་ཨིན་ལགས། ང་བཅས་ནང་ལུ་ད་ལྟོ་གི་གནས་ཚུལ་ནང་འབད་བ་ཅིན་ད་ཨེ་ཀར་20་དེ་ཅིག་ང་བཅས་ཀྱིས་ཨ་ནེམ་ཅིག་འབད་དེ་ཨིན་ལགས། ཨ་ནི་འདི་ཚུ་ཡང་ང་བཅས་ཀྱིས་ཨོར་གེ་ནིཀ་སྦེ་རང་བཞིན་ལས་བརྟེན། དེ་ལས་གཅིག་འདི་ཨ་ནི་སྤང་ཚལ་ལུ་ཨིན་པས། དེ་ལས་གཅིག་འདི་ང་བཅས་ཤིང་འབྲས་འདི་ཚུ་ཡང་ཏེ་ནཱ་ལས་ག་དེ་དྲག་དྲག་ཏེ་ཨོར་གེ་ནིཀ་སྦེ་ཏེ་ཝེ་ལུ་ཨེཌ་སྦེ་དེ་ལས་སྤུས་ཚད་དང་ལྡནམ་སྦེ་ཨ་ནི་སྦེ་གི་ཨིན་ཟེར། གཅིག་འདི་ང་བཅས་སྔོ་ལྗང་གི་ཇ་འདི་ལགས། ཧར་བཱལ་ཊི་འདི་ང་བཅས་ནཱ་ཁ་མཐོ་ས་འབད་བ་ཅིན་ནད་འབུཔ་ཡང་མི་རྐྱབ་པས། ཏེ་ཁ་མཐོ་ས་འདི་ཞིབ་འཚོལ་བཟུམ་འབད་བ་ཅིན་གནམ་མེད་ས་མེད་གཞན་དང་མ་འདྲཝ་གི་བྲོ་འདི་ཚུ་ཡང་དེ་ལས་ཏེ་དྲིམ་འདི་ཚུ་ཡང་ལེགས་ཤོམ། དེ་ལས་གསོ་བ་རིག་པ་གི་ཁ་ཐུག་ལས་འབད་རུང་ལེགས་ཤོམ་ཡོད་པའི་གི་དེ་སྦེ་འདུག་ལགས། ཨ་ནི་འདི་ཚུ་ཡང་ང་བཅས་ཀྱིས་ད་ལྟོ་གྲ་སྒྲིག་འབད་དེ་ཞུ་དོ་ལགས། ཨ་ནི་འདི་ཚུ་ཡང་རོགས་ནཱ་སྤྲོ་བ་ཡོད་མི་ཁོང་གཉིས་གསུམ་དེ་ཅིག་ལགས། ཨ་ནི་འདི་ཚུ་ལུ་ང་བཅས་ཏེ་འབོར་ཆེ་ཏོག་ཏོ་སྦེ་ཏེ་རང་བཞིན་གྱི་ཐོག་ལས་སྦེ་འབད་དེ་ར་ཨིན། ཏེ་འདི་ཚུ་ཡང་ཨཔ་སི་ཀེལ་སླབ་མས། ཏེ་སྦོམ་སྦེ་ཇ་སེབ་སྦོམ་སྦེ་འབད་སྦེ་དེ་ནང་ལུ་ཚོང་སྒྱུར་གྱི་དོན་ལུ་ཏེ་ང་བཅས་པེ་ཀེ་ཇིང་ཝེ་ལུ་ཨེ་ཌི་ཤཱན་པོརོ་སེ་སིང་འདི་ཚུ་ཡང་ཏེ་ལེགས་ཤོམ་སྦེ་འབད་སྦེ་ཏེ་གྲ་སྒྲིག་འབད་དོ་ཟེར་ཞུ་དོ་ལགས། འཆར་གཞི་གི་རིམ་པ། འཆར་གཞི་གི་རིམ་པ་འདི་ཨིན་ལགས། ན་གཞོན་ལཱ་གཡོག་མེད་མི་ཚུ་གོ་སྐབས་ལེན་པ་ཅིན་གོ་སྐབས་ཏེ་གཙོ་བོ་ར་ཨ་ནཱ་ནང་ལུ་ཏེ་ན་གཞོན་ཏེ་ང་བཅས་ཀྱི་ནང་ལུ་འབད་བ་ཅིན་ཧ་ལམ་སྟོང་ཕྲག་དྲུག་ལྷགཔ་ཅིག་འདུག་ལགས། ང་བཅས་ཀྱི་ནང་ཏེ་ཨ་ནི་འདི་ཚུ་ག་དེ་སྦེ་འདི་ནང་ལུ་ཏེ་ང་བཅས་ཀྱིས་འབྲེལ་གཏོགས་འབད་སྦེ་ལཱ་གཡོག་གི་གོ་སྐབས་འདི་ཚུ་ལེན་བཅུག་ནི་གི་དེ་སྦེ་ཐབས་ཤེས་འདི་ཚུ་འདུག་ཞུ་དོ་ལགས། ད་ཅི་ང་བཅས་ར་གུཔྟ་ཟེརཝ་འབད་ནི་མིན་འདུག། འགོ་དཔོན་ཟེརཝ་འབད་ནི་མིན་འདུག། རང་སྡོད་པའི་གི་ས་གོ་ནང་མེ་ཕུ་ས་བདུག་པ་ཆགས་དགོ་ཟེར་སྨོ་ལགས། ལགཔ་ཟ་ན་གདོང་ཟ་ན་རེག་དགོ་ཟེར་གྱི་དཔེ་ཨིན་པས་ཟེར་ཞུ་ཅི་དགོ་པས་པ་ལགས། ནཱ་སོ་ནམ་འགོ་དཔོན་ཁྱོད་ར་བཟུམ་ཅིག་འབད་བ་ཅིན་ནཱ་བུམ་ཐང་རྫོང་ཁག་བདག་སྐྱོང་ནང་ལུ་ཕྱག་ཞུ་སྟེ་གི་སྦེ་ཧ་ལམ་ལོ་གསུམ་པ་གུ་འབབ་ཨིན་པས་ཟེར། ལོ་གསུམ་པ་མ་ལངམ་དེ་ཅིག་ནང་འཁོད་ནང་ང་ཧེ་མ་ལས་སོ་ནམ་འགོ་དཔོན་འབད་འབདཝ་གི་ཤུལ་ཅིག་ང་བུམ་ཐང་རྫོང་ཁག་ནང་ལུ་སོ་ནམ་གྱི་ཐོན་ཤུགས་ལས་འབད་རུང་སོ་ནམ་ནང་ལེགས་བསྒྱུར་ག་ཅི་གི་ཐད་ཁར་ལས་འབད་རུང་ང་ཨ་ནེམ་ཅིག་འབག་ཚུགས་ཅི་ཟེར་བའི་གི་དཔའ་ཉམས་རེ་བྱུང་བྱུངམ་ཡོད་ག་ལགས། ད་ཏེ་གོ་སྐབས་བཟང་པོ་ཅིག་ཨིན་ལགས། ངེ་གི་མི་ཚེ་གཅིག་ནང་ལུ་བུམ་ཐང་རྫོང་ཁག་ནང་ལུ་ཕྱག་ཞུ་ནི་འདི་ལགས། གུ་རུ་རིན་པོ་ཆེ་གིས་འབད་ནི་ཏེ་ང་བཅས་ར་ས་གཞི་བྱིན་རླབས་བྱིན་གྱིས་བརླབས་པའི་གི་ས་གཞི་རྫོང་ཁག་ཅིག་ནང་ལུ་ཕྱག་ཞུ་ནི་གོ་སྐབས་སྦོམ་ཅིག་ཨིན་ལགས། ཏེ་ཉིནམ་དང་པ་འདི་ནང་ལུ་ར་འདི་ནང་ལས་ར་ང་ར་གིས་ནཱ་དེ་སྦེ་ཏེ་བརྩི་བཀུར་བསྐྱེད་པའི་གི་ཏེ་ཨ་ནི་ལུ་བརྟེན་ཏེ་ཏེ་སྲ་མཁྲེགས་ཏེ་འབད་ནི་ཟེར་ཁས་བླངས་ཅིག་འབད་ཡི་ཞུ་དོ་ལགས། ཏེ་འབད་བའི་མཐའ་མ་ལུ་ད་ལྟོ་གྲུབ་འབྲས་འདི་ཚུ་ཡང་ལེགས་ཤོམ་ར་ཐོན་ཏེ་ཏེ་རང་རྐྱངམ་ཅིག་གིས་མེན་ཟེར་ཞུ་དོ་ལགས། གཙོ་བོ་ར་རོགས་སོ་ནམ་པ་ལཱ་འབད་མི་གིས་ཏེ་འདི་ནང་ལུ་ཁོང་གི་ཧོངས་ལས་ལཱ་འདི་ཚུ་ཤུགས་ཏེ་ང་བཅས་ཀྱིས་ཏེ་ལམ་ལུགས་ཁྲིད་དེ་སྦེ་ཏེ་ཁོང་གིས་ང་བཅས་ཀྱིས་འདི་ནང་ལུ་རྒྱབ་སྐྱོར་ཏེ་ཁྲིད་དེ་སྦེ་ཁོང་གིས་རྩ་འགེངས་ཏེ་ལཱ་འབད་བའི་གི་གྲུབ་འབྲས་ཅིག་ལགས། གཅིག་འདི་རོགས་ས་གནས་གཞུང་རྒེད་འོག་ཁ་ཐུག་ལས་འདི་ནང་ལུ་ཏེ་མཉམ་འབྲེལ་འབད་དེ་ང་བཅས་ཀྱིས་འདི་ནང་ཁོང་གི་ཁ་ཐུག་ལས་སྲ་མཁྲེགས་ཏེ་སྦེ་གཙོ་རིམ་སྒྲིག་སྟེ་སྦེ་ཏེ་ང་བཅས་ལུ་རྒྱབ་སྐྱོར་ཕུལ་བའི་རྒྱབ་སྐྱོར་གནང་མི་ཅིག་ལགས། གཅིག་ང་བཅས་རྫོང་ཁག་བདག་སྐྱོང་གི་ནང་ལུ་སྟབས་བདེ་ཏོག་ཏོ་ཨིན་ལགས། ག་ཅི་ར་འབད་རུང་ཕུན་སུམ་ཚོགས་ཏོག་ཏོ། ཏེ་རོགས་དབུ་ཁྲིདཔ་ཏེ་དྲག་ཤོས་རྫོང་བདག་ལས་འགོ་བཙུགས་ཏེ་ང་བཅས་ར་ནཱ་བདག་སྐྱོང་ནང་ལུ་ཏེ་ག་ར་སྟབས་བདེ་ཏོག་ཏོ་འབདཝ་ལས་བརྟེན་ཏེ་ཏེ་ད་ཧ་ལམ་ལོ་གསུམ་ དེ་ཅིག་ལང་ནི་སྦེ་འདུག་ལགས། དེ་ནང་ལུ་གཙོ་བོ་ང་བཅས་ནཱ་ལུ་ཏེ་market driven production ཟེར་སླབ་མས་ལགས། ཐོན་ཤུགས་འདི་ཚུ་ང་བཅས་ཚོང་སྒྱུར་འབད་ཚུགས་པའི་གི་གཙོ་རིམ་སྒྲིག་སྟེ་ཡོད་ལགས། ཏེ་དཔེར་ན་འབད་བ་ཅིན་ཉ་ཁ་ཅུ་ལགས། ཏེ་ཉ་ཁ་ཅུ་སྔོན་མ་འབད་བ་ཅིན་ཨ་ཙི་རེ་བཙུགས་ཏེ་འདུག་ལགས་ཁོང་གིས། ཏེ་འོང་འབབ་ལས་འབད་བ་ཅིན་གནམ་མེད་ས་མེད་ལེགས་ཤོམ་འདུག་ལགས། ཏེ་མང་ཤོས་ཅིག་ནཱ་ཧོ་ཊེལ་སྦོམ་ནང་ལས་འབད་བ་ཅིན་ཐིམ་ཕུག་དང་སྤ་རོ་ལས་སྦེ་དེ་སྦེ་ཉོ་ཚོང་རྐྱབ་སྦེ་ཏེ་ནཱ་ལུ་དེ་སྦེ་འབད་དེ་ལགས། ཏེ་ཨ་ནི་འོང་འབབ་འདུག་ཟེར་སླབ་སྦེ་ཞིབ་འཚོལ་ཆུང་ཀུ་ཅིག་འབད་སྦེ་ཏེ་ང་བཅས་ད་ལྟོ་ང་བཅས་ཧོངས་ལས་སོ་ནམ་སྡེ་ཚན་ཧོངས་ལས་ཨེ་ཀར་20་དེ་ཅིག་ཏེ་ང་བཅས་ཀྱིས་ཨ་ནི་སྦེ་ལགས། ཏེ་ཉ་ཁ་ཅུ་གི་ལགས། ཏེ་ཕར་ཏེ་ང་བཅས་རྫོང་ཁག་ས་གནས་གཞུང་ནང་ལུ་མ་དངུལ་མེད་དེ་འབད་རུང་ཐོན་ཤུགས་ལེགས་ཤོམ་འོང་། ཏེ་ཐོན་ཤུགས་ལེགས་ཤོམ་ཐོན་ཤུགས་དང་ལེགས་ཤོམ་འོང་ནི་འགོ་བཙུགས་ལགས། ཏེ་ཚོང་ཏེ་ནཱ་བུ་གིས་གཟིགས་ཚུགས། ད་ལྟོ་ནཱ་མར་ཚོང་ཁང་ནང་ལས་ཕར་ཚོད་བསྲེ་གི་ནང་ལས་ཕར་ཡང་ཚོད་བསྲེ་གི་ཚོང་ཁང་ནང་ལས་ཕར་ག་ར་འདི་ནང་ལུ་ཡོད། ད་ལྟོ་ཏེ་སྤུས་ཚད་དང་ལྡནམ་སྦེ་འདུག་ལགས། ང་བཅས་ཉོ་ཚོང་རྐྱབ་པར་འགྱོཝ་ད་བུམ་ཐང་གི་ཉ་ཁ་ཅུ་དང་སྤ་རོ་གི་ཉ་ཁ་ཅུ་ཟེར་ལྷམ་པ་གཉིས་སྦེ་སྟོན་ནི་འདུག། ཏེ་ང་བཅས་ད་ཁོང་ར་ནང་ན་འགྲན་བསྡུར་འབད་ནི་ར་ཨིན་ལགས། ཏེ་ཨ་ནི་འབདཝ་ད་ཏེ་གོང་ཚད་ཀྱི་འབད་རུང་ང་བཅས་ནཱ་ལུ་ཏེ་ཁེ་ཡི་ལགས། ཏེ་ཕར་ལས་ཏེ་སྐྱེལ་འདྲེན་དང་ག་ར་འབདཝ་ད་ང་བཅས་ནཱ་ལས་ཏེ་200་དེ་ཅིག་ནང་འབད་བ་ཅིན་ཕར་གྱི་འབག་འོང་མི་འདི་300་ལྷགཔ་ཅིག་དེ་སྦེ་འགྱོཝ་མས། གཅིག་འདི་ང་བཅས་ནཱ་སི་ཊོ་བེ་རི་འདི་ཤུགས་བཏོན་དོ་ལགས། ཏེ་རང་བཞིན་ལས་བརྟེན་ཏེ་གནམ་མེད་ས་མེད་ཡོད་ཨ་ནི་འོང་འབབ་འོས་འབབ་འདུག་ལགས་ང་བཅས་ནཱ། གཅིག་འདི་ང་བཅས་ཀྱི་ protected ཟེར་གིརིན་ཧའུསི་ནང་ན་འབད་ནི་གི། གཅིག་འདི་ང་བཅས་སྤང་ནང་ལུ་ལགས། ཏེ་ཨ་ནི་བེད་བཟོ་སྟེ་ང་བཅས་ཨ་ནི་སྦེ་དོན་ཚན་གྱི་ཐོག་ལས་སྦེ་ཨ་ནི་སྦེ་འབད་དོ་ལགས། དེ་ཡང་ད་རུང་ན་གཞོན་འདི་ཚུ་ལུ་དམིགས་ཏེ་འབད་དོ་ལགས། ཨོ་ཊོ་མེ་ཊེཌ་དེ་ལས་ཆུ་གི་ཆུ་གཏོར་ནི་ལུད་ཀྱི་ལས་འགོ་བཙུགས་སྦེ་ཏེ་ང་བཅས་ཀྱིས་དེ་སྦེ་འབད་དོ་ཞུ་དོ་ལགས། ཏེ་གཙོ་བོ་ར་གཅིག་འདི་ང་བཅས་ཤ་མུ་འདི་གནམ་མེད་ས་མེད་ཏེ་འོས་འབབ་ཨིན་ལགས། ཤ་མུ་འདི་ཡང་སྲུ་མ་གི་ཨིན་ལགས། སྲུ་མ་གི་འབདཝ་ད་ང་བཅས་ད་ལྟོ་འབད་ཡང་འབད་དོ་ལགས། ཏེ་ཐོན་ཤུགས་འདི་ཚུ་ཐོན་ཏེ་ཨིན་ལགས། ཏེ་ཤ་མུ་འདི་ཡང་ཚོང་སྒྱུར་གྱི་གནམ་མེད་ས་མེད་གོ་སྐབས་འདུག་ལགས། གྲྭ་ཚང་དང་བཤད་གྲྭ་ནང་ལས་ཕར་ཤ་མུ་འདི་རོགས་ཏེ་འདི་ཧབ་ཏ་རིན་ཆ་ར་ཏེ་ཁོང་གིས་སླབ་དོ་བཟུམ་འབད་བ་ཅིན་ཀེ་ཇི་100་རེ་བཀལ་ཚུགས་པ་ཅིན་ཨ་ནེམ་ཅིག་སྦེ་ཏེ་འོས་འབབ་འདུག་ལགས། ཏེ་ང་བཅས་ཧོངས་ཐོག་ལས་ཞིབ་འཚོལ་ཆུང་ཀུ་རེ་འབད་ཕར་དང་ཚུར་འབྲེལ་བ་འཐབ་འབདཝ་ད་ལུ་ཨ་ནི་ཚུ་ཨིན་ཟེར་ཞུ་དོ་ལགས། ཏེ་མ་པ་ཏེ་ནཱ་ལས་ཕར་མ་པ་ཕྱག་ཡང་ཞུ་ནི་གི་ཏེ་གཙོ་བོ་ར་ང་བཅས་ར་གི་ཏེ་གཞུང་ཁ་ཐུག་ལས་གཞུང་གི་སྲིད་བྱུས་ལམ་ལུགས་ལྟར་དུ་གཙོ་བོ་དེ་ལས་གཅིག་འདི་ང་བཅས་ལྷན་ཁག་སོ་ནམ་ལྷན་ཁག་དེ་ལས་རྫོང་ཁག་གི་ས་གནས་གཞུང་གི་ཏེ་གཙོ་རིམ་དང་འཁྲིལ་ཏེ་ར་ཏེ་ཕྱག་ཞུ་དགོཔ་འདི་ཁག་ཆེ། དེ་སྦེ་ར་ཕྱག་ཞུ་དོ་ཟེར་ཞུ་དོ་ལགས། ལགས། གནམ་མེད་ས་མེད་བཀའ་དྲིན་ཆེ་ལགས། གནམ་མེད་ས་མེད་བཅུད་བསྐྱེད་དེ་གིས་སྦེ་གསུངས་གནང་ཡི་ཟེར། ད་སོ་ནམ་འགོ་དཔོན་ཁྱོད་ར་གིས་གསུངས་དོ་བཟུམ་སྦེ་ཨིན་པས་ལགས། བུམ་ཐང་རྫོང་ཁག་ནང་ལུ་སོ་ནམ་གྱི་ནང་ལུ་གོ་སྐབས་འོས་འབབ་སྦོམ་སྦེ་ར་འདུག་ཟེར། ཨིན་རུང་ས་གཞི་སྟོངམ་ལུས་མི་འདི་དཀའ་ངལ་ཅིག་ཨིན་པས། འདི་ཚུ་ཡང་ཐབས་ཤེས་གནས་སྐབས་བཏོན་ཏེ་གིས་སྦེ་ཕྱག་ལཱ་མཛད་དགོཔ་ཁག་ཆེ་ལགས། འགན་ཁུར་དང་འགན་འཁྲི་འབག་སྟེ་གིས་སྦེ་ཕྱག་ལཱ་གནང་གནང་བའི་གི་ཤུལ་ཡང་ཏེ་ནཱ་བཟུམ་ཅིག་འབད་བ་ཅིན་ཉ་ཁ་ཅུ་གི་གཙོ་རིམ་སྒྲིག་སྟེ་གིས་སྦེ་ད་རེས་ཐོན་ཤུགས་ཐོན་པའི་སྒང་དུ་མ་འོངས་པའི་གི་ནང་ལུ་སྤང་གི་ཚལ་ལུ་འདི་ཨིན་པས་སྨོ་ལགས། དེ་ཚུ་དང་དེ་ལས་གཞན་པའི་ཤ་མུ་གི་ཐོན་ཤུགས་ཚུ་ལུ་གཙོ་རིམ་བཟུང་ནི་ཟེར་གསུངས་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ལགས། ལས་རིམ་ནང་བཅའ་མར་གཏོགས་གནང་མི་ལུ། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ཚུ་ནཱ་ལས་ཕར་ཡང་ང་བཅས་བུམ་ཐང་རྫོང་ཁག་གི་ལས་རིམ་ཚུ་རྣམ་པ་སྣ་ཚོགས་སྦེ་གོ་རིམ་སྒྲིག་སྟེ་གིས་སྦེ་ར་ཕུལ་འོང་ཟེར་ཞུ་ནི་ཨིན་ལགས། ད་རེས་ལས་རིམ་གཟིགས་གནང་མི་ལུ་བཀའ་དྲིན་ཆེ་ལགས། སྤ་རོ་རྫོང་ཁག་བདག་སྐྱོང་དང་གཞིས་ཆགས་ལས་ཁུངས་གཉིས་མཉམ་འབྲེལ་གྱི་ཐོག་ལས་ས་ཡི་ཇོ་བདག་དང་འབྲུག་རྒྱལ་སྡིངས་ཁ་ས་གནས་ས་ཁོངས་འཆར་གཞིའི་འོག་ལུ་རྩིས་མི་ཡོངས་ཀྱིས་མི་མང་གྲོས་བསྟུན་ཞལ་འཛོམས་ཐེངས་གཉིས་པའི་ནང་ལུ་གྲལ་གཏོགས་འབད་གནང་ཟེར་ཨིན་མས། གྲོས་བསྟུན་ཞལ་འཛོམས་འདི་ཡང་སྤྱི་ཟླ་4པའི་སྤྱི་ཚེས་30་དྲོ་པ་ཆུ་ཚོད་9ལས་ལུགས་གཉིས་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། དཔལ་གསུམ་ཡིག་ཚང་གིས་གསལ་བསྒྲགས་འབད་མི་ནང་རྒྱུན་རོགས་མདོ་ཆེན་གྱི་གནས་ཚད་ནང་ལུ་གཡོག་གི་ས་སྟོང་ཚུ་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་10གྱི་ནང་འཁོད་བཙུགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.pelsum.bt/news ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21གི་རིང་འཐུས་དངུལ་ཀྲམ་འབུམ་10045་སྦེ་གནས་སྐོར་འཁྱིད་ནི་དང་བྱ་ནག་རི་བོ་རྩེ་ལྔ་དང་སངས་རྒྱས་ཀྱི་རིང་བསྲེལ་མཇལ་ནི་རི་བོ་གྲུ་འཛིན་རི་རྩེ་དགུ་སའི་སྙིང་པོ་གླང་ཆེན་འགྱིང་རི་རྗེ་བཙུན་འཇམ་པའི་དབྱངས་དང་ཐང་སྟོང་རྒྱལ་པོའི་སྒྲུབ་ཕུག་དང་པེ་ཅིང་དེ་ལས་ཕོར་བི་ཌེན་སི་ཊི་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319 གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4པའི་སྤྱི་ཚེས་2ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11དང་སྐར་མ་50ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིན་མ་ཆུ་ཚོད་12དང་སྐར་མ་15ལུ་ལྷོད་ནི་དང་གོ་ཧ་ཊི་ལས་ཉིན་མ་ཆུ་ཚོད་12དང་སྐར་མ་55ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5དང་སྐར་མ་25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་བཀལ་བའི་ཝན་ཕོར་ཝན་འབད་མི་དེ་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8:30ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9:10ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10:35ལུ་ལྷོད་ནི་ཨིན་མས། འབྲུག་རྒྱལ་ཁབ་འདི་རིག་པ་ཅན་དང་ཉེན་སྲུང་ཅན་དེ་ལས་མི་སྡེ་གནས་སྟངས་ཡང་སྒྲིང་སྒྲིང་སྦེ་ཡར་རྒྱས་འགྱོ་བའི་སྒང་ར་ཡོདཔ་ཨིན། དེ་བཟུམ་མའི་འཆར་སྣང་ལུ་རྒྱབ་སྐྱོར་འབད་ནིའི་དོན་ལུ་གཞིས་ཆགས་ལས་ཁུངས་ཀྱིས་བཟོ་སྐྲུན་གནང་བའི་ལམ་ལུགས་ཡང་ཅིན་CAS ཟེར་མི་ལོག་ཐོ་གཞི་སྟེགས་ཅིག་བཟོ་སྟེ་འདུག། དེ་ཡང་སྒྲིང་ཁྲིམས་ཀྱི་གནང་བ་ལེན་ནི་བཟོ་སྐྲུན་འབད་བའི་སྒང་ཡོད་པའི་བཟོ་སྐྲུན་གྱི་ལྟ་རྟོག་དང་ནན་ལག་ཁྱེར་སྤྲོད་ནིའི་བྱ་རིམ་ཚུ་ཡར་དྲག་གཏང་ནིའི་དོན་ལུ་དམིགས་ཏེ་བཟོ་བཀོད་འབདཝ་ཨིན་མས། ཞུ་ཡིག་ཕུལ་མི་ཡང་ན་ལག་ལེན་འཐབ་མི་ཚུ་གིས་དང་པ་ར་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་སྟེ་ནང་འཛུལ་འབད་དགོ། དེ་ལས་མིང་ངོམ་འདི་རིམ་ལུགས་ནང་ལུ་རང་བཞིན་གྱིས་ཐོ་བཀོད་འབད་འགྱོ་འོང་། ཤུལ་ལས་ནང་འཛུལ་འབད་ནིའི་དོན་ལུ་ལག་ལེན་པའི་མིང་དང་གསང་ཡིག་འདི་ལག་ལེན་འཐབ་སྟེ་འབད་བཏུབ། རང་གི་ཞུ་ཡིག་བཙུགས་ཡོད་མི་འདི་འབྲེལ་ཡོད་ལས་འཛིན་ལུ་བཏང་ཞིནམ་ལས་ནང་པའི་བྱ་རིམ་ཚུ་དེ་འཕྲོ་ལས་འགོ་བཙུགསཔ་ཨིན། CAS འདི་དེང་སང་འཕྲུལ་རིག་དང་འབྲེལ་བའི་བྱ་རིམ་ཅིག་ཨིནམ་ལས་མགྱོགས་དྲགས་དང་དྭངས་གསལ་ཅན་སྦེ་ལག་ལེན་འཐབ་ནི་ལུ་ཁེ་ཕན་ཡོད། CAS གིས་ཞབས་ཏོག་ག་ཅི་ར་སྤྲོད་སྨོ་ཟེར་བ་ཅིན་དང་པ་འཆར་གཞི་བརྡ་དོན། འཆར་གཞི་བརྡ་དོན་ལས་རིམ་འདི་འཆར་གཞི་ཆོག་ཐམ་གྱི་དོན་ལུ་ཞུ་ཡིག་མ་ཕུལ་བའི་ཧེ་མ་ཞུ་བ་ཕུལ་མི་གིས་སའི་ཐོག་ལུ་ག་ཅི་འབད་ཆོགཔ་ཨིན་ན་ཧ་གོ་ཐབས་ལུ་CAS བརྒྱུད་དེ་བྱིན་མི་གདམ་ཁ་ཅན་གྱི་ངན་འགྲོ་གི་བརྡ་འཕྲིན་ཞབས་ཏོག་ཅིག་ཨིན། ཞུ་ཡིག་ཕུལ་མི་གིས་འཆར་གཞི་ཆོག་ཐམ་གྱི་དོན་ལུ་ཐད་ཀར་དུ་ཞུ་ཚིག་ཕུལ་ནི་ཨིན་པ་ཅིན་གོང་གི་ལས་རིམ་འདི་མ་བཏང་རུང་བཏུབ། གཉིས་པ་འཆར་གཞི་ཆོག་ཐམ། གྲོས་འཆར་བཀོད་ཡོད་པའི་གོང་འཕེལ་གྱི་དོན་ལུ་ས་ཆ་ལག་ལེན་འཐབ་ནི། ས་ཁོངས་བཟོ་ནི། གདོང་ལེན་འབད་ནི། ས་ཁོངས་གཞི་འགྱམ་གྱི་ཚད་གཞི། རིང་ཚད་ཀྱི་མཚམས་ཚད། ནད་ཉེན་ས་ཁོངས་དང་ངལ་སེལ་བཀག་དམ་ཚུ་ངེས་གཏན་བཟོ་ནི་གི་དོན་ལུ་ངེས་པར་དུ་ཆ་འཇོག་འབད་དགོ། ག་དེམ་ཅིག་སྦེ་ཞུ་བ་ཕུལ་མི་འདི་ཇོ་བདག་མེན་པ་ཅིན་ས་ཆ་གི་ཇོ་བདག་གིས་རྒྱལ་ཡོངས་ཨང་ཅན་ངོ་རྟགས་བརྒྱུད་དེ་གནང་བ་བྱིན་དགོ། གསུམ་པ་བཟོ་བཀོད་ཆོག་ཐམ། སྒྲིང་ཁྲིམས་ཆ་ཚང་གི་ཆོག་ཐམ་མ་ཞུ་བའི་ཧེ་མ་བཟོ་བཀོད་དང་བཟོ་རིག་གི་དཔེ་རིས་ཚུ་ངོས་ལེན་འབད་ནིའི་དོན་ལུ་ལས་རིམ་གསརཔ་ཅིག་CAS ནང་བཙུགས་ཏེ་ཡོད། བཟོ་བཀོད་ཆོག་ཐམ་དང་སྒྲིང་ཁྲིམས་ཆོག་ཐམ་གྱི་དོན་ལུ་BCTA གི་རིམ་ལུགས་ནང་ཐོ་བཀོད་འབད་ཡོད་པའི་མཁས་རིག་གི་ལཱ་འབད་མི་ཚུ་རྐྱངམ་ཅིག་གདམ་ཁ་རྐྱབ་བཏུབ། དེ་འབདཝ་ལས་འབྲེལ་ལྡན་པ་ག་ར་གིས་ཐོ་བཀོད་འབད་དགོ། བཞི་པ་སྒྲིང་ཁྲིམས་ཆོག་ཐམ། སྒྲིང་ཁྲིམས་བཟོ་སྐྲུན་གྱི་ལཱ་འདི་འཕྲུལ་རིག་གི་དཔེ་རིས་དང་བཟོ་ལས་ཀྱི་རྩིས་ཁྲ་དེ་ལས་ཉེན་སྲུང་རྙོག་མེད་དང་སྒྲིག་གཞི་དང་འབྲེལ་བའི་དགོས་མཁོ་ཚུ་སྒྲིག་གཞི་ལུ་གནས་ཡོདཔ་དོན་གཅོད་འབད་བའི་ཤུལ་ལུ་ངེས་པར་དུ་གནང་བ་བྱིན་དགོ། ལྔ་པ་ཟ་ཁང་གི་འཕྲུལ་རིག་རྙོག་མེད། ལྟ་བཤལ་ཆོག་ཐམ་དང་དྲག་ཤུགས་ཀྱི་ཚད་གཞི་བཟོ་སྐྲུན་ཆོག་ཐམ་ཡང་ཅིན་འབྲེལ་ཡོད་ཀྱི་ཆོག་ཐམ་ཚུ་མ་སྤྲོད་པའི་ཧེ་མ་སྐར་རྟགས་1དང་2འབད་མི་ཟ་ཁང་སྐར་རྟགས་3ལས་5འབད་མི་ཟ་ཁང་ལྟ་བཤལ་གྱི་གནས་ཚད་ཡོད་མི་ཟ་ཁང་དང་གུར་སྡོད་གནས་ཚུ་བརྩིས་པའི་ཟ་ཁང་གཞི་བཙུགས་ཀྱི་ལཱ་གཡོག་ག་ར་གི་དོན་ལུ་ངེས་པར་དུ་འཕྲུལ་རིག་རྙོག་མེད་དགོ། དྲུག་པ་འབད་བའི་སྒང་ཡོད་པའི་བཟོ་སྐྲུན། སྒྲིང་ཁྲིམས་བཟོ་སྐྲུན་གྱི་ཞིབ་དཔྱད་དང་ལྟ་རྟོག་གི་ལཱ་ཚུ་ངོས་ལེན་འབད་ཡོད་པའི་ཆོག་ཐམ་དང་འཁྲིལ་ཏེ་འབདཝ་ཨིནམ་ངེས་གཏན་བཟོཝ་ཨིན། བདུན་པ་ནན་ལག་ཁྱེར། སྒྲིང་ཁྲིམས་འདི་ཉེན་སྲུང་ཅན་དང་བཟོ་སྐྲུན་གྱི་ཤུལ་ལས་ལག་ལེན་འཐབ་ནིའི་དོན་ལུ་གྲ་སྒྲིག་ཡོད་པའི་གནང་བ་ཨིན། བརྒྱད་པ་སྒྲིང་ཁྲིམས་ལེགས་བཅོས། ད་ལྟོ་འབད་བའི་སྒང་ཡོད་པའི་བཟོ་སྐྲུན་གྱི་ལཱ་ཚུ་ཧེ་མ་ལས་སྒྲིང་ཁྲིམས་བཟོ་ནིའི་ཆོག་ཐམ་ཡོད་པའི་སྐབས་ལུ་བསྒྱུར་བཅོས་འབད་ནི་གི་གནང་བ་ཨིན། ཁྲིམས་རྐྱབ་ཡོད་པའི་ས་ཁོངས་ས་ཁོངས་གཞི་འགྱམ་གྱི་ཚད་གཞི་ས་ཐང་གི་ཁྱབ་ཚད་ཡང་ན་བཟོ་བཀོད་ལུ་ནད་པ་མེད་པ་ཅིན་ཁྱིམ་གྱི་ནང་ལོགས་དང་ཡང་ཅིན་བསྒྱུར་བཅོས་ཆུང་ཀུ་ཅིག་རྐྱངམ་ཅིག་འབད་ཆོག། སི་ཨེ་ཨེསི་གིས་ཤོག་གུའི་ལཱ་ཚུ་མར་ཕབ་འབདཝ་མ་ཚད་དུས་ཚོད་འཕྲོ་བརླག་མི་འགྱོ་ནི་དང་གཞུང་སྐྱོང་ལེགས་ཤོམ་སྦེ་ཡར་དྲག་བཏང་ཚུགས་ནི་གི་དོན་ལུ་གསར་གཏོད་དང་འགན་འཁྲི་གཅིག་ཁར་འབག་འོང་མི་ཁ་གསལ་སྦེ་མཁྱེན་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.moit.gov.bt གི་ཐོག་ལས་ནང་འཛུལ་འབད་ནི་དང་ཡང་ན་ང་བཅས་ཀྱི་སྤྱི་ཁྲལ་དགོངས་ཡངས་ཀྱི་ཨང་གྲངས་དང་གཅིག་ཁར་འབྲེལ་བ་འཐབ་གནང་། འབྲུག་བརྒྱུད་འཕྲིན་ཚད་ཀྱི་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཌི་ཇི་སོ་ལར་བེ་ཊི་རི་དང་རེཀ་ཚུ་སྐྱེལ་འདྲེན་གྱི་དོན་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་7དྲོ་པ་ཆུ་ཚོད་11གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་7ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་བཀལ་བའི་540འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8:30ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8:55ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9:35ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4:25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་བཀལ་བའི་541འབད་མི་དེ་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8:10ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8:50ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10:15ལུ་ལྷོད་ནི་ཨིན་མས། འབྲུག་རྒྱལ་ཁབ་འདི་རིག་པ་ཅན་དང་ཉེན་སྲུང་ཅན་དེ་ལས་མི་སྡེ་གནས་སྟངས་ཡང་སྒྲིང་སྒྲིང་སྦེ་ཡར་རྒྱས་འགྱོ་བའི་སྒང་ར་ཡོདཔ་ཨིན། དེ་བཟུམ་མའི་འཆར་སྣང་ལུ་རྒྱབ་སྐྱོར་འབད་ནིའི་དོན་ལུ་གཞིས་ཆགས་ལས་ཁུངས་ཀྱིས་བཟོ་སྐྲུན་གནང་བའི་ལམ་ལུགས་ཡང་ཅིན་སི་ཨེ་ཨེསི་ཟེར་མི་ལོག་ཐོ་གཞི་སྟེགས་ཅིག་བཟོ་སྟེ་འདུག། དེ་ཡང་སྒྲིང་ཁྲིམས་ཀྱི་གནང་བ་ལེན་ནི་བཟོ་སྐྲུན་འབད་བའི་སྒང་ཡོད་པའི་བཟོ་སྐྲུན་གྱི་ལྟ་རྟོག་དང་ནད་ལག་ཁྱེར་སྤྲོད་ནིའི་བྱ་རིམ་ཚུ་ཡར་དྲག་གཏང་ནིའི་དོན་ལུ་དམིགས་ཏེ་བཟོ་བཀོད་འབདཝ་ཨིན་མས། ཞུ་ཡིག་ཕུལ་མི་ཡང་ན་ལག་ལེན་འཐབ་མི་ཚུ་གིས་དང་པ་ར་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་སྟེ་ནང་འཛུལ་འབད་དགོ། དེ་ལས་མི་ངོམ་འདི་རིམ་ལུགས་ནང་ལུ་རང་བཞིན་གྱིས་ཐོ་བཀོད་འབད་འགྱོ་འོང་། ཤུལ་ལས་ནང་འཛུལ་འབད་ནིའི་དོན་ལུ་ལག་ལེན་པའི་མིང་དང་གསང་ཡིག་འདི་ལག་ལེན་འཐབ་སྟེ་འབད་བཏུབ། རང་གི་ཞུ་ཡིག་བཙུགས་ཡོད་མི་འདི་འབྲེལ་ཡོད་ལས་འཛིན་ལུ་བཏང་ཞིནམ་ལས་གནང་བའི་བྱ་རིམ་ཚུ་དེ་འཕྲོ་ལས་འགོ་བཙུགསཔ་ཨིན། སི་ཨེ་ཨེསི་འདི་དེང་སང་འཕྲུལ་རིག་དང་འབྲེལ་བའི་བྱ་རིམ་ཅིག་ཨིནམ་ལས་མགྱོགས་དྲགས་དང་དྭངས་གསལ་ཅན་སྦེ་ལག་ལེན་འཐབ་ནི་ལུ་ཁེ་ཕན་ཡོད། སི་ཨེ་ཨེསི་གིས་ཞབས་ཏོག་ག་ཅི་ར་སྤྲོད་སྨོ་ཟེར་བ་ཅིན། དང་པ་འཆར་གཞི་བརྡ་དོན། འཆར་གཞི་བརྡ་དོན་ལས་རིམ་འདི་འཆར་གཞི་ཆོག་ཐམ་གྱི་དོན་ལུ་ཞུ་ཡིག་མ་ཕུལ་བའི་ཧེ་མ་ཞུ་བ་ཕུལ་མི་གིས་སའི་ཐོག་ལུ་ག་ཅི་འབད་ཆོགཔ་ཨིན་ན་ཧ་གོ་ཐབས་ལུ་སི་ཨེ་ཨེསི་བརྒྱུད་དེ་བྱིན་མི་གདམ་ཁ་ཅན་གྱི་ངན་འགྲོ་གི་འབྲེལ་མཐུན་ཞབས་ཏོག་ཅིག་ཨིན། ཞུ་ཡིག་ཕུལ་མི་གིས་འཆར་གཞི་ཆོག་ཐམ་གྱི་དོན་ལུ་ཐད་ཀར་དུ་ཞུ་ཚིག་ཕུལ་ནི་ཨིན་པ་ཅིན་གོང་གི་ལས་རིམ་འདི་མ་བཏང་རུང་བཏུབ། གཉིས་པ་འཆར་གཞི་ཆོག་ཐམ། གྲོས་འཆར་བཀོད་ཡོད་པའི་གོང་འཕེལ་གྱི་དོན་ལུ་ས་ཆ་ལག་ལེན་འཐབ་ནི། ས་ཁོངས་བཟོ་ནི། གདོང་ལེན་འབད་ནི། ས་ཁོངས་ཞི་འཇམ་གྱི་ཚད་གཞི། རིང་ཚད་ཀྱི་མཚམས་ཚད། ནད་ཉེན་ས་ཁོངས་དང་ངལ་སེལ་བཀག་དམ་ཚུ་ངེས་གཏན་བཟོ་ནི་གི་དོན་ལུ་ངེས་པར་དུ་ཆ་འཇོག་འབད་དགོ། ག་དེམ་ཅིག་སྦེ་ཞུ་བ་ཕུལ་མི་འདི་ཇོ་བདག་མེན་པ་ཅིན་ས་ཆ་གི་ཇོ་བདག་གིས་རྒྱལ་ཡོངས་ཨང་ཅན་ངོ་རྟགས་བརྒྱུད་དེ་གནང་བ་བྱིན་དགོ། གསུམ་པ་བཟོ་བཀོད་ཆོག་ཐམ། སྒྲིང་ཁྲིམས་ཆ་ཚང་གི་ཆོག་ཐམ་མ་ཞུ་བའི་ཧེ་མ་བཟོ་བཀོད་དང་བཟོ་རིག་གི་དཔེ་རིས་ཚུ་ངོས་ལེན་འབད་ནིའི་དོན་ལུ་ལས་རིམ་གསརཔ་ཅིག་སི་ཨེ་ཨེསི་ནང་བཙུགས་ཏེ་ཡོད། བཟོ་བཀོད་ཆོག་ཐམ་དང་སྒྲིང་ཁྲིམས་ཆོག་ཐམ་གྱི་དོན་ལུ་བི་སི་ཊི་ཨེ་གི་རིམ་ལུགས་ནང་ཐོ་བཀོད་འབད་ཡོད་པའི་མཁས་རིག་གི་ལཱ་འབད་མི་ཚུ་རྐྱངམ་ཅིག་གདམ་ཁ་རྐྱབ་བཏུབ། དེ་འབདཝ་ལས་འབྲེལ་མཐུན་པ་ག་ར་གིས་ཐོ་བཀོད་འབད་དགོ། བཞི་པ་སྒྲིང་ཁྲིམས་ཆོག་ཐམ། སྒྲིང་ཁྲིམས་བཟོ་སྐྲུན་གྱི་ལཱ་འདི་འཕྲུལ་རིག་གི་དཔེ་རིས་དང་བཟོ་ལས་ཀྱི་རྩིས་ཁྲ་དེ་ལས་ཉེན་སྲུང་རྙོག་མེད་དང་སྒྲིག་གཞི་དང་འབྲེལ་བའི་དགོས་མཁོ་ཚུ་སྒྲིག་གཞི་ལུ་གནས་ཡོདཔ་དོན་གཅོད་འབད་བའི་ཤུལ་ལུ་ངེས་པར་དུ་གནང་བ་བྱིན་དགོ། ལྔ་པ་ཟ་ཁང་གི་འཕྲུལ་རིག་རྙོག་མེད། ལྟ་བཤལ་ཆོག་ཐམ་དང་དྲག་ཤུགས་ཀྱི་ཚད་གཞི་བཟོ་སྐྲུན་ཆོག་ཐམ་ཡང་ཅིན་འབྲེལ་ཡོད་ཀྱི་ཆོག་ཐམ་ཚུ་མ་སྤྲོད་པའི་ཧེ་མ་སྐར་རྟགས་1་དང་2་འབད་མི་ཟ་ཁང་སྐར་རྟགས་3་ལས་5་འབད་མི་ཟ་ཁང་ལྟ་བཤལ་གྱི་གནས་ཚད་ཡོད་མི་ཟ་ཁང་དང་གུར་སྡོད་གནས་ཚུ་བརྩིས་པའི་ཟ་ཁང་གཞི་བཙུགས་ཀྱི་ལཱ་གཡོག་ག་ར་གི་དོན་ལུ་ངེས་པར་དུ་འཕྲུལ་རིག་རྙོག་མེད་དགོ། དྲུག་པ་འབད་བའི་སྒང་ཡོད་པའི་བཟོ་སྐྲུན། སྒྲིང་ཁྲིམས་བཟོ་སྐྲུན་གྱི་ཞིབ་དཔྱད་དང་ལྟ་རྟོག་གི་ལཱ་ཚུ་ངོས་ལེན་འབད་ཡོད་པའི་ཆོག་ཐམ་དང་འཁྲིལ་ཏེ་འབདཝ་ཨིནམ་ངེས་གཏན་བཟོཝ་ཨིན། བདུན་པ་ནད་ལག་ཁྱེར། སྒྲིང་ཁྲིམས་འདི་ཉེན་སྲུང་ཅན་དང་བཟོ་སྐྲུན་གྱི་ཤུལ་ལས་ལག་ལེན་འཐབ་ནིའི་དོན་ལུ་གྲ་སྒྲིག་ཡོད་པའི་གནང་བ་ཨིན། བརྒྱད་པ་སྒྲིང་ཁྲིམས་ལེགས་བཅོས། ད་ལྟོ་འབད་བའི་སྒང་ཡོད་པའི་བཟོ་སྐྲུན་གྱི་ལཱ་ཚུ་ཧེ་མ་ལས་སྒྲིང་ཁྲིམས་བཟོ་ནིའི་ཆོག་ཐམ་ཡོད་པའི་སྐབས་ལུ་བསྒྱུར་བཅོས་འབད་ནི་གི་གནང་བ་ཨིན། ཁྱིམ་རྐྱབ་ཡོད་པའི་ས་ཁོངས་ས་ཁོངས་ཞི་འཇམ་གྱི་ཚད་གཞི་ས་ཐང་གི་ཁྱབ་ཚད་ཡང་ན་བཟོ་བཀོད་ལུ་ནད་པ་མེད་པ་ཅིན་ཁྱིམ་གྱི་ནང་ལོགས་དང་ཡང་ཅིན་བསྒྱུར་བཅོས་ཆུང་ཀུ་ཅིག་རྐྱངམ་ཅིག་འབད་ཆོག། སི་ཨེ་ཨེསི་གིས་ཤོག་གུའི་ལཱ་ཚུ་མར་ཕབ་འབདཝ་མ་ཚད་དུས་ཚོད་འཕྲོ་བརླག་མི་འགྱོ་ནི་དང་གཞུང་སྐྱོང་ལེགས་ཤོམ་སྦེ་ཡར་དྲག་གཏང་ཚུགས་ནི་གི་དོན་ལུ་གསར་གཏོད་དང་འགན་འཁྲི་གཅིག་ཁར་འབག་འོངམ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.moit.gov.bt གི་ཐོག་ལས་ནང་འཛུལ་འབད་ནི་དང་ཡང་ན་ང་བཅས་ཀྱི་སྤྱི་ཁྲེལ་དགོངས་ཡངས་ཀྱི་ཨང་གྲངས་དང་གཅིག་ཁར་འབྲེལ་བ་འཐབ་གནང་། སྤ་རོ་རྫོང་ཁག་བདག་སྐྱོང་དང་གཞིས་ཆགས་ལས་ཁུངས་གཉིས་མཉམ་འབྲེལ་གྱི་ཐོག་ལས་ས་ཡི་ཇོ་བདག་དང་འབྲུག་རྒྱལ་སྡིངས་ཁ་ས་གནས་ས་ཁོངས་འཆར་གཞིའི་འོག་ལུ་རྩིས་མི་ཡོངས་ཀྱི་མི་མང་གྲོས་བསྟུན་ཞལ་འཛོམས་ཐེངས་གཉིས་པའི་ནང་ལུ་གྲལ་གཏོགས་འབད་གནང་ཟེར་ཨིན་མས། གྲོས་བསྟུན་ཞལ་འཛོམས་འདི་ཡང་སྤྱི་ཟླ་4པའི་སྤྱི་ཚེས་30་དྲོ་པ་ཆུ་ཚོད་9ལས་ལུགས་གཉིས་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། དཔལ་གསུམ་ཡིག་ཚང་གིས་གསལ་བསྒྲགས་འབད་མི་ནང་རྒྱུན་རོགས་མདོ་ཆེན་གྱི་གནས་ཚད་ནང་ལུ་གཡོག་གི་ས་སྟོང་ཚུ་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་10གྱི་ནང་འཁོད་བཙུགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.pelsum.bt/news ནང་ལུ་འབྲེལ་བ་འཐབ་གནང་ཟེར་མས། མིག་གིས་མ་མཐོང་བའི་ཞ་རྩི་གི་དུག་རྫས་ཚུ་ང་བཅས་རའི་ཨ་ལུ་ཚུ་གི་གཟུགས་ཁར་འཛུལ་ཏེ་ཁོང་རའི་ཚེ་སྲོག་ལུ་ཉེན་ཁ་འབྱུངམ་ཨིན། ཨ་ནི་ཞ་རྩི་དུག་རྫས་ཀྱི་ཐལཝ་འདི་གིས་ཨ་ལུའི་རྩེད་ཆས་ལས་འགོ་བཟུང་བཟའ་འཐུང་གི་རིགས་ཚུན་ཚོད་ལུ་བཙོག་པ་ཞུགས་དོ་ཡོདཔ་ཨིན། ཁྱོད་རའི་ཨ་ལུའི་གཟུགས་ཁར་ཞ་རྩི་གི་རྫས་སྦྱོར་འདི་དུམ་གྲ་ཅིག་འབད་རུང་ཉེན་ཁ་ཅན་ཅིག་ཨིནམ་ལས་ཁྱོད་རའི་ཁྱིམ་ནང་དང་ཨ་ལུའི་གཟུགས་ཁར་ཞ་རྩི་གི་དུག་རྫས་ཡོད་ག་མེད་ག་བརྟག་དཔྱད་འབད་དེ་ཁྱོད་རའི་ཨ་ལུའི་ཚེ་སྲོག་སྲུང་སྐྱོབ་མཛད་གནང་། རྒྱང་བསྒྲགས་འཕྲུལ་ཁང་འདི་ནང་ལས་གནས་ཚུལ་རྒྱས་ཤིང་རྒྱསཔ་འདི་རྒྱང་བསྒྲགས་ཞུ་ནི། དང་པ་ར་གནས་ཚུལ་གཙོ་དོན། རྒྱལ་ཁབ་ནང་ལུ་རྒྱུ་དངུལ་ཁྲལ་གྱི་ལམ་ལུགས་གསརཔ་དེ་ལས་བརྟེན་ཏེ་སྦེ་མི་སེར་མང་ཤོས་ཅིག་ལུ་བྱེམ་དེ་ཅིག་ར་མ་ཕོགཔ་མ་ཚད་རྒྱལ་ཁབ་ཀྱི་འོང་འབབ་དེ་ཕན་ཐབས་སྦོམ་སྦེ་ར་བྱུང་སྟེ་འདུག། རྒྱལ་ཁབ་ནང་ཕམ་གྱིས་སྐྱོང་བཞག་ད་ཨ་ལུ་གཅེས་སྐྱོང་གི་སྲིད་བྱུས་འདི་ཡར་དྲག་གཏང་ནིའི་དོན་ལས་ཨ་ལུ་གཅེས་སྐྱོང་སྤྱི་བསྡོམས་ཀྱི་ལས་རིམ་ཅིག་འགོ་འབྱེད་འབད་ནུག། ད་གནས་ཚུལ་ཁ་གསལ་ཏེ་སྦེ་རྒྱང་བསྒྲགས་ཞུ་གེ། འབྲུག་ལུ་རྒྱུ་དངུལ་ཁྲལ་གྱི་ལམ་ལུགས་གསརཔ་དེ་ལས་བརྟེན་ཏེ་སྦེ་མི་སེར་མང་ཤོས་ཅིག་ལུ་ར་བྱེམ་དེ་ཅིག་ར་མ་ཕོགཔ་མ་ཚད་རྒྱལ་ཁབ་ཀྱི་འོང་འབབ་ལུ་ཕན་ཐབས་སྦོམ་སྦེ་ར་བྱུང་སྟེ་སྦེ་འདུག། ཏེ་རྒྱུ་དངུལ་ཁྲལ་བཏབ་མི་དེ་ཚུ་ཡང་བརྒྱ་ཆ་91དེ་ཅིག་ར་ལོ་རེ་ནང་ལུ་ཁྲལ་སྟོང་ཕྲག་ལས་ཉུང་སུ་ཅིག་སྦེ་བཏབ་དགོ་པའི་དབྱེ་ཁག་ནང་ཚུད་དེ་སྦེ་ཡོད་དེ་འབད་རུང་རྒྱུ་དངུལ་ཁྲལ་གྱི་འོང་འབབ་དེ་ཚར་10གྱིས་ར་ཏེ་ཡར་སེང་སོང་སྟེ་སྦེ་ཡོདཔ་ཨིན་པས། ཏེ་ཧེ་མ་དངུལ་ཀྲམ་ས་ཡ་55ལས་ས་ཡ་600ལུ་ཡར་སེང་སོང་སྟེ་འདུག། ཏེ་གནད་དོན་དེ་ཡང་ད་རེས་དངུལ་རྩིས་ལྷན་ཁག་གི་བར་མཚམས་བསྐྱར་ཞིབ་ཀྱི་སྐབས་ལུ་གསལ་ཞུ་འབད་ནུག། སྤྱི་ལོ་2023གྱི་རྒྱུ་དངུལ་ཁྲལ་གྱི་འོང་འབབ་དེ་ས་ཡ་624ལྷགཔ་ཅིག་འདུ་ཡོདཔ་ཨིན་མས། ཏེ་དངུལ་རྩིས་ལྷན་ཁག་དང་འཁྲིལཝ་ད་ཁྲལ་གྱི་འོང་འབབ་ཡར་སེང་འགྱོ་མི་དེ་ཡང་སྤྱི་ལོ་2024ལུ་རྒྱུ་དངུལ་གྱི་གནས་གོང་དང་འཁྲིལ་བའི་ཁྲལ་གྱི་ལམ་ལུགས་གསརཔ་དེ་འགོ་བཙུགས་པའི་ཤུལ་ལུ་ཨིན་ཟེར་བཀོད་ནུག། ཨིན་རུང་འབྲུག་རྒྱལ་ཁབ་ནང་རྒྱུ་དངུལ་ཡོད་མི་བརྒྱ་ཆ་91དེ་ཅིག་ར་འོང་འབབ་ཆུང་བ་གི་གྲངས་སུ་ཚུད་དོ་ཡོདཔ་ལས་ལོ་རེ་ལུ་ཁྲལ་དངུལ་ཀྲམ་སྟོང་ཕྲག་གཅིག་ལས་ཉུངམ་སྦེ་ཕོགཔ་ཨིན་མས། དེ་དང་གཅིག་ཁར་འོང་འབབ་བར་མ་འབད་མི་ཚུ་གིས་རྒྱུ་དངུལ་ཁྲལ་གྱི་འོང་འབབ་ལུ་བརྒྱ་ཆ་28དེ་ཅིག་ལྷན་ཐབས་འབད་ནུག། དེ་བཟུམ་སྦེ་འོང་འབབ་མང་སུ་ཡོད་མི་ཚུ་གིས་ཁྲལ་དངུལ་ཀྲམ་སྟོང་ཕྲག་10ལས་ལྷགཔ་སྦེ་བཏབ་དགོཔ་ཨིནམ་ད་སྤྱིར་སྙོམས་ལུ་དངུལ་ཀྲམ་སྟོང་ཕྲག་34ལྷགཔ་ཅིག་ཁྲལ་སྦེ་བཏབ་དོ་ཡོདཔ་ཨིན་མས། དངུལ་རྩིས་དྲུང་ཆེན་གྱིས་སླབ་མི་ནང་རྒྱུ་དངུལ་ཁྲལ་གྱི་ལམ་ལུགས་གསརཔ་དེ་ནང་ཁྲལ་མང་ཉུང་ཕོག་ནི་དེ་རང་གི་རྒྱུ་དངུལ་གྱི་གནས་གོང་ལུ་རག་ལས་ཟེར་ཨིན་མས། དེ་བཟུམ་སྦེ་ཁྲལ་གྱི་འོང་འབབ་ཡར་སེང་འགྱོ་མི་དེ་ཁྲལ་ཐེབས་བཀལ་ཏེ་མེན་པར་རྒྱུ་དངུལ་གྱི་གནས་གོང་དང་འཁྲིལ་ཏེ་བཀལ་ནི་དེ་གིས་ཨིན་ཟེར་བཤད་ཅི། མ་གཞི་འབྲུག་ལུ་ཁྲོམ་ཁ་ལས་ཕར་རྒྱུ་དངུལ་བརྒྱ་ཆ་6.7དེ་ཅིག་ལས་བརྒལ་མེདཔ་ཨིན་རུང་རྒྱུ་དངུལ་ཁྲལ་གྱི་འོང་འབབ་ནང་བརྒྱ་ཆ་56ལྷགཔ་ཅིག་ལྷན་ཐབས་འབད་དོ་ཡོདཔ་ཨིན་མས། དེ་དང་གཅིག་ཁར་གྲོང་གསེབ་གཡུས་སྒོ་ཚུ་ནང་ལས་ཕར་རྒྱུ་དངུལ་བརྒྱ་ཆ་93ལྷགཔ་ཅིག་ཡོད་རུང་ཁྲལ་གྱི་འོང་འབབ་ལུ་བརྒྱ་ཆ་43དེ་ཅིག་ལྷན་ཐབས་འབད་དོ་ཡོདཔ་སྦེ་བཀོད་ནུག། ཐིམ་ཕུག་རྫོང་ཁག་གི་འོང་འབབ་ཁྲལ་ལུ་བརྒྱ་ཆ་41མ་ལངམ་ཅིག་ལྷན་ཐབས་འབད་མི་དེ་མཐོ་ཤོས་ཅིག་ཨིནམ་ད་དེ་གི་འོག་ལས་ར་སྤ་རོ་དང་བཀྲ་ཤིས་སྒང་དེ་ལས་གཞན་མི་ལུང་ཕྱོགས་ཚུ་གིས་འབད་དེ་ཡོདཔ་ཨིན་མས། ཏེ་རྒྱལ་ཁབ་ནང་སྤྱི་ལོ་2023ལུ་རྒྱུ་དངུལ་འབུམ་དྲུག་དང་སྟོང་ཕྲག་87ལྷགཔ་ཅིག་དང་ཁྲལ་བཏབ་མི་འབུམ་གཅིག་དང་སྟོང་ཕྲག་74ལྷགཔ་ཅིག་གིས་ཐོ་བཀོད་འབད་དེ་འདུག། རྒྱང་བསྒྲགས་གནས་ཚུལ་གྱི་དོན་ལུ་བསམ་གཏན་སྒྲོལ་དཀར་གྱི་གནས་ཚུལ་འདི་ཀུན་ལེགས་བི་དྷ་གིས་སྙན་ཞུ་ཕུལཝ་ཨིན། རྒྱལ་ཁབ་ནང་ཕ་མའི་སྐྱོང་བྱ་དང་ཨ་ལུ་གཅེས་སྐྱོང་གི་སྲིད་བྱུས་འདི་ཡར་དྲག་གཏང་ནི་གི་དོན་ལས་སྦེ་ད་རེས་ཐིམ་ཕུག་ལུ་ཨ་ལུ་གཅེས་སྐྱོང་སྤྱི་བསྡོམས་ཀྱི་ལས་རིམ་ཅིག་སྒོ་འབྱེད་འབད་ནུག། ཏེ་ལས་རིམ་འདི་གིས་ཨ་ལུ་འདི་ཚུ་ཕོཝ་ལེགས་ཤོམ་སྦེ་འཇག་ནི་གི་དོན་ལུ་ཕམ་ཚུ་ལུ་ལམ་སྟོན་དང་རྒྱབ་སྐྱོར་འདི་ཚུ་གསལ་རི་རི་སྦེ་འབད་ནི་གི་ནང་ལུ་ཧེ་ཐབས་བྱུང་ནི་ཨིན་པས། ལས་རིམ་འདི་ཡང་ཤེས་རིག་ལྷན་ཁག་དང་གསོ་བའི་ལྷན་ཁག་དེ་ལས་འབྲུག་རྒྱང་བསྒྲགས་ལས་འཛིན་དང་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་ཚུ་གིས་འགོ་འདྲེན་འཐབ་མི་གི་མཉམ་འབྲེལ་གྱི་ལས་རིམ་ཅིག་ཨིན་པས། ཏེ་དེའི་སྐོར་ལས་ཁ་གསལ་སྦེ་མཁྱེན་ནི་གི་དོན་ལུ་ང་བཅས་ཀྱིས་ཏེ་གནས་ཚུལ་བསྡུ་ལེན་འབད་མི་བསོད་ནམས་གཡུ་སྒྲོན་གྱིས་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་གྱི་ནང་ལས་ཏེ་མི་སྡེ་དང་སྤྱོད་ལམ་མཁས་མཆོག་དང་གཅིག་ཁར་ལུ་དྲི་ལན་འབད་དེ་ཡོད་མི་འདི་ཕུལ་གེ་ཞུ་ནི། ལགས་སོ་ལགས། ཏེ་ད་རེས་ཀྱི་ལས་རིམ་ལས་བརྟེན་ལགས་ང་བཅས་འབྲུག་ལུ་འབད་བ་ཅིན་ལགས་ཨ་ལུ་བདག་འཛིན་འཐབ་ཐངས་ཀྱི་ད་སྟབས་མ་བདེཝ་ཚུ་ག་བཟུམ་ཅིག་ར་སེལ་ནི་གི་དམིགས་གཏད་བསྐྱེདཔ་ཨིན་ན་སྨོ་ལགས། ང་བཅས་ཀྱི་བསམ་འཆར་ལས་འབད་བ་ཅིན་ད་ཨ་ལུ་བདག་འཛིན་འཐབ་ཐངས་ཀྱི་ཟེར་ད་རེས་ཀྱི་ཨ་ནི་ལས་རིམ་འདི་གིས་ཨ་ལུ་བདག་འཛིན་འཐབ་ཐངས་ཀྱི་ད་སྟབས་མ་བདེཝ་ཚུ་དང་ང་བཅས་འབྲུག་རྒྱལ་ཁབ་ནང་ཨ་ལུ་བདག་འཛིན་འཐབ་ནི་འདི་ག་གིས་མི་ཤེས་པས་ཟེར་གྱི་ལུ་མེན་ལགས། ང་འབད་བ་ཅིན་ཨ་ལུ་བདག་འཛིན་འཐབ་མི་འདི་ཧེ་མ་དང་ཕུ་ལས་ར་ད་ཚུན་ཚོད་རུང་བདག་འཛིན་འཐབ་མི་འདི་མ་ཤེས་མི་ག་ཡང་མི་འོང་ལགས། ཕམ་དང་ཏེ་རྒན་ཤོས་འདི་ཚུ་གིས། དེ་འབདཝ་ད་ད་རེས་ནངས་པ་སྟབས་མ་བདེཝ་ག་ཅི་འདུག་ཟེར་དོ་ཨ་ནི་ཨ་ལུ་བདག་འཛིན་འཐབ་ཐངས་ཀྱི་ཧེ་མ་ཧེ་མ་གི་གནས་སྟངས་དང་འཁྲིལཝ་ད་ད་རེས་ནངས་པ་གི་གནས་སྟངས་ཀྱི་འཁྲིལཝ་ད་ཏེ་ང་བཅས་ཨ་ལུ་བདག་འཛིན་འཐབ་ཐངས་ཀྱི་ཁྱད་པར་འདུག་པ་ཏེ་སྨོ་ལགས། ཏེ་གྲི་བཙུགས་ཐངས་འདི་ཨ་ལུ་བདག་འཛིན་འཐབ་ཐངས་བཟུམ་ཅིག་ར་ཨིན་མས་པ། ཏེ་ཧེ་མ་འབད་བ་ཅིན་ཏེ་གྲི་བཙུགས་ནི་འདི་དམ་དྲག་འདུག། ད་ཨིན་དེ་འབད་རུང་དུས་དང་འཁྲིལཝ་ད་གནས་སྟངས་དང་འཁྲིལཝ་ད་ཏེ་ཧེ་མ་གི་གྲི་བཙུགས་ཐངས་འདི་འགྱོ་མ་བཏུབ་སྟེ་ཏེ་ངེས་ཏིག་བཟུམ་སྦེ་འདུག་པ་ཏེ་སྨོ་ལགས། ད་རེས་ནངས་པ་ཏེ་ཨ་ནི་བཟུམ་སྦེ་ཧེ་མ་དང་ད་རེས་ནངས་པ་གི་གནས་སྟངས་དང་འཁྲིལཝ་ཁྱད་པར་ལེ་ཤ་འདུག། ཏེ་ཨ་ནི་ཁྱད་པར་ལེ་ཤ་ཡོད་མི་ཚུ་ང་བཅས་ཀྱིས་སེལ་མ་ཚུགས་པ་ཅིན་ཨ་ལུ་འདི་ལུ་གནོད་པ་སྦོམ་འོང་ནི་མས་ཟེར། ཏེ་ཨ་ནི་འདི་ང་བཅས་ཀྱིས་ཞིབ་འཚོལ་ཅིག་འབད་འབདཝ་ད་ཏེ་ཨ་ལུ་བདག་འཛིན་འཐབ་ཐངས་ཏེ་པེ་རེན་ཊིང་པེ་རེཀ་ཊིསེས་སླབ་མས། ཨ་ནི་འདི་སྟབས་མ་བདེཝ་ག་ཅི་འདུག་ཟེར་དོ་མ་པ་རུ་ལས་ཁག་དང་ལྷན་ཁག་འདི་ཚུ་གི་ལས་རིམ་དང་ལས་དོན་མེདཔ་མེན་པས་ལགས། འདུག་ལགས། ལེ་ཤ་ཅིག་འབད་བ་ཅིན་ཤེས་རིག་ལྷན་ཁག་ནང་འབད་བ་ཅིན་སི་ཀུལ་ནང་ཕར་སློབ་གྲྭ་འདི་ཚུ་ནང་ཕར་ཏེ་ཕམ་དང་ཨ་ལུ་འདི་ཚུ་ལུ་ཡོན་ཏན་བྱིན་སྦེ་ཨ་ལུ་བདག་འཛིན་འཐབ་ཐངས་ཨ་ལུ་དང་འབྲེལ་བ་འཐབ་ཐངས་ཀྱི་ལས་རིམ་ལེ་ཤ་འདུག་ལགས། འདི་བཟུམ་སྦེ་གསོ་བ་གི་ནང་ཡང་འདུག་ལགས། གསོ་བའི་ལྷན་ཁག་གི་ལས་རིམ་ནང་ཡང་ཨའི་གི་ཕོཝ་ནང་ཨ་ལུ་ཆགས་ཞིནམ་ལས་ཉིནམ་ལས་ཨ་ལུ་འདི་ ལོ་གསུམ་མ་འགྱོ་ཚུན་ཚོད་བར་ན་ག་དེ་སྦེ་བདག་འཛིན་འབད་དགོཔ་ཨིན་ན་ག་དེ་སྦེ་འབྲེལ་བ་འཐབ་དགོཔ་ཨིན་ན་གི་དེ་བཟུམ་སྦེ་ཨ་ལུ་ལོ་གསུམ་ལས་ལྔའི་བར་ན་ད་ཨ་ལུ་བཅོལ་སྐྱོང་ཨ་ནི་ཨ་ལུ་ECCD་སྨོ་ལགས། ཨ་ནཱ་ཨ་ལུ་དང་འབྲེལ་བ་ག་དེ་སྦེ་འཐབ་དགོཔ་ཨིན་ན་གི་ལས་རིམ་དང་ལས་འགུལ་འདི་ཚུ་ལེ་ཤ་འདུག་པ་ཏེ་ལགས། དེ་འབདཝ་ད་སྟབས་མ་བདེཝ་འདི་ང་བཅས་ཀྱིས་ག་ཅི་ཅིག་མཇལ་ཡི་ཟེར་བ་ཅིན་ཨ་ནི་གི་ང་བཅས་ཀྱི་ལས་རིམ་འདི་ཚུ་གཅིག་མཐུན་སྦེ་མེད་པར་རང་རང་སོ་ར་སྦེ་ཨ་ནི་སྦེ་ཏེ་ང་བཅས་ར་ལས་རིམ་བརྩམ་མི་ལས་མི་ལམ་མི་འཐབ་མི་འདི་ཚུ་གཅིག་མཐུན་གྱི་ཐོག་ལས་གཅིག་སྒྲིལ་གྱི་ཐོག་ལས་མེད་པའི་གི་རྟགས་མཚན་མེན་ན་ཟེར། ཏེ་ཨ་ནི་ཚུ་གཅིག་མཐུན་གྱི་ཐོག་ལས་གཅིག་སྒྲིལ་གྱི་ཐོག་ལས་འབད་ཚུགས་པ་ཅིན་ཟད་འགྲོ་ཡང་ཉུང་དྲགས་འགྱོ་ནི་མས། ཕན་པ་ཡང་རྒྱ་ཆེཝ་སྦེ་འོང་ནི་མས། ཨ་ནི་བཟུམ་གྱི་ཏེ་ཨ་ནི་མཐོང་ཡི་ལགས་ང་བཅས་ཀྱིས་ཁེ་ཕན་ཅིག། ཏེ་ཨ་ནི་མཐོང་སྦེ་ཏེ་ཝའི་ཨ་ནི་བཟུམ་ཅིག་ལས་རིམ་འགོ་འདྲེན་འཐབ་སྟེ་ག་ར་གཅིག་ཁར་འོང་སྦེ་འབད་ཚུགས་པ་ཅིན་ཏེ་ཕན་པ་ཅིག་མི་འོང་ག་ཟེར་ཅིག་ཏེ་ཨ་ནི་བཟུམ་སྦེ་མནོ་བསམ་བཏང་སྦེ་ཏེ་འགོ་འདྲེན་འཐབ་འཐབཔ་ཨིན་ཟེར་ཞུ་ནི། ཏེ་ད་ཧེ་མ་ལས་ཡོད་པའི་ལས་རིམ་ཚུ་དང་ཕྱདཔ་ད་ལགས་ད་རེས་ཀྱི་ལས་རིམ་འདི་ནང་མ་འདྲཝ་ག་ཅི་བཟུམ་ཅིག་ཡོད་ག་སྨོ། ད་ཨ་ནི་བཟུམ་གཅིག་མཐུན་དང་གཅིག་སྒྲིལ་གྱི་སྟབས་མ་བདེཝ་ཅིག་འདུག། དེ་ལས་མ་ཕམ་དང་ཨ་ལུ་བདག་འཛིན་འཐབ་མི་འདི་ཚུ་ལུ་གོ་བ་སྤེལ་དགོཔ་ཤེས་དགོཔ་དོན་འདི་གི་ཡོན་ཏན་དང་ཏེ་ཨ་ནི་བཟུམ་རིག་པ་འདི་ཚུ་སྤྲོད་དགོ་པའི་གི་ནེམ་ཅིག་ཁག་ཆེཝ་འདུག་ཟེར་མནོ་སྦེ་ང་བཅས་ཀྱིས་ད་ལྟོ་གི་ཨ་ནཱ་ག་ཅི་འབད་ཡི་ཟེར་བ་ཅིན་ལས་རིམ་འདྲཝ་མ་འདྲཝ་ཨ་ནི་ཡོད་མི་འདི་ཚུ་ག་ར་ཞིབ་འཚོལ་འབད་དེ་ཨ་ནི་ནང་ལས་ཕམ་འདི་ཚུ་དང་ཨ་ལུ་བདག་འཛིན་འཐབ་མི་འདི་ཚུ་གིས་ཤེས་དགོཔ་དོན་འདི་ཧ་གོ་དགོཔ་དོན་འདི་གི་ཏེ་བཅུད་བསྡུ་སྟེ་སྦེ་ཨ་ནི་ག་ར་ནང་ལུ་འཛོམས་སྦེ་ཏེ་བཅུད་བསྡོམས་བསྡོམས་སྦེ་དཔྱེ་འབད་བ་ཅིན་ཨ་ལུ་སྐྱེ་ནི་ཨའི་གི་ཕོཝ་ནང་ཆགས་པའི་ཉིནམ་ལས་ཏེ་ཨ་ལུ་འདི་ལོ་17་ཚུན་ཚོད་མ་འགྱོ་ཚུན་ཚོད་བར་ན་ཕམ་དང་སྤུན་ཆ་འདི་ཚུ་ག་ཅི་བདག་འཛིན་འཐབ་དགོཔ་ཨིན་ན་འབྲེལ་བ་ག་དེ་སྦེ་འཐབ་དགོཔ་ཨིན་ན་རྒྱབ་སྐྱོར་ག་ཏེ་ལས་ལེན་དགོཔ་ཨིན་ན་ག་ཅི་འབད་དགོཔ་ཨིན་ན་ཨ་ནི་བཟུམ་གྱི་བསླབ་བྱ་ཤེས་དགོཔ་གི་ཁག་ཆེ་བའི་མཁོ་ཆེ་བའི་བསླབ་བྱ་ཙང་ཙང་ནས་འཐུ་སྦེ་ཏེ་གཅིག་མཐུན་ཨ་ནི་སྦེ་གཅིག་སྒྲིལ་སྦེ་བཟོ་བཟོཝ་ཨིན་ལགས། ལགས་ལགས། ཏེ་ད་ལས་རིམ་འདི་ནང་ལས་ལགས་གཙོ་བོ་ར་ད་ཕན་པ་འབད་བ་ཅིན་ག་ལུ་འབྱུང་ག་ཟེར་ལགས། ཏེ་ད་དབང་པོ་ལུ་ཐོ་ཕོག་མི་ཨ་ལུ་དང་ཏེ་ཉེན་ཁ་ཡོད་པའི་ཨ་ལུ་ཚུ་ལུ་འབད་བ་ཅིན་འདི་ལས་རིམ་གྱི་ཐོག་ལས་ལགས་ཁེ་ཕན་ཚུ་ག་དེ་སྦེ་ར་འབྱུང་ག་སྨོ་ལགས། ཏེ་མ་པ་ང་ར་གིས་འདི་ད་བརྒྱ་ཆ་ལས་བརྒྱ་ཆ་ང་བཅས་ཀྱིས་ཁེ་ཕན་ཐོབ་ཚུགས་ག་ཟེར་ཞུ་ནི་མེད་ལགས། ཨིན་དེ་འབད་རུང་ཁེ་ཕན་འདི་གཙོ་བོ་གཙོ་བོ་ར་ད་ཨ་ལུ་གི་ཕམ་ཏེ་ཨ་ལུ་བདག་འཛིན་འཐབ་མི་གི་བཟའ་ཚང་ག་ར་དེ་བཟུམ་སྦེ་ཏེ་མི་སྡེ་ནང་ཕར་ཕྱག་ཞུ་མི་གི་སློབ་དཔོན་འབད་རུང་འདྲ་གསོ་བའི་ལས་རོགས་འབད་རུང་འདྲ་དེ་ལས་ང་བཅས་མི་སྡེ་གི་ནང་ཕར་ཆ་རོགས་ཞུ་མི་དང་བླམ་ཆོསཔ་འབད་དོ་ག་གིས་འབད་དེ་འབད་རུང་ཨ་ནི་གི་ཀི་དེབ་འདི་དབུ་བསྐུར་སྦེ་འབད་ཚུགས་པ་ཅིན་ང་བཅས་ཀྱི་གཡུས་སྒོ་ཐག་རིང་ས་ཧ་མ་གོ་མི་ཡོན་ཏན་ལྷབ་མ་ཤེས་མི་འདི་ཚུ་ལུ་ཕན་པ་སྦོམ་ཅིག་མི་ཐོགས་ག་ཟེར་མནོ་བསམ་ཅིག་འདི་ཡང་གཏོང་དོ་ལགས། ཏེ་ཨ་ནི་འདི་ཕན་པ་ཐོགས་མི་འདི་གཙོ་བོ་གཙོ་བོ་ར་ང་བཅས་ཀྱི་ཕམ་ཚུ་དང་ཨ་ལུ་བདག་འཛིན་འཐབ་མི་གི་ཁོང་ལུ་དམིགས་གཏད་བསྐྱེད་དེ་སྦེ་བཟོ་ཡི་ལགས། ལགས་ལགས། ད་དྲི་བ་མཇུག་ར་ལགས། ད་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་གྱི་ལགས་ལས་རིམ་འདི་ལས་བརྟེན་ལགས་དུས་ཐུང་དང་ཡང་ན་ཡུན་བརྟན་གྱི་གྲུབ་འབྲས་ཚུ་ག་བཟུམ་ཅིག་ར་རེ་བ་བསྐྱེད་དོ་ག་ཨ་ནི་ཅིག་གསུང་གནང་ཟེར་ལགས། ད་མ་པ་འཛམ་གླིང་སྤྱི་ཚོགས་ཨ་ལུའི་མ་དངུལ་ཟེར་སླབ་རུང་ཡུ་ནི་སེཕ་གི་རེ་བ་དང་རེ་འདུན་ཟེར་རུང་འགན་ཁུར་འདི་ཏེ་འཛམ་གླིང་ག་ཏེ་འབད་རུང་ཨ་ལུ་ཚུ་གི་ཐོབ་དབང་འདི་བདག་འཛིན་འབད་ནི་གི་འགན་ཁུར་མེན་པ་ལགས། ཏེ་ཨ་ལུ་གི་ཐོབ་དབང་ཟེར་དོ་འདི་ད་ང་བཅས་ཀྱིས་ག་ཅི་སྦེ་ག་བཟུམ་ཅིག་ལུ་ཧ་གོཝ་མས་ཟེར་བ་ཅིན་ཨ་ལུ་འདི་ཨའི་གི་ཕོཝ་ནང་ཆགས་པའི་ཉིནམ་ལས་ཏེ་ལོ་18་ཡན་ཆད་མ་ཐལ་ཚུན་བར་ན་མ་ཤི་བར་སྡོད་ནི་གི་དེ་ལས་གཟུགས་ཁམས་སེམས་ཁམས་འཕྲོད་བསྟེན་སྒྲིང་སྒྲི་སྦེ་དེ་ལས་ཡོན་ཏན་ལེགས་ཤོམ་སྦྱང་དེ་བཟུམ་སྦེ་མི་ཅིག་མི་ལེགས་ཤོམ་ཅིག་ལུ་འགྱུར་ཚུགས་པ་ཅིན་ཟེར་གྱི་དམིགས་གཏད་འདི་མས་པ་ལགས། ད་ཨ་ནི་ལེགས་ཤོམ་སྦེ་བཟོ་དགོ་པ་ཅིན་ད་ང་བཅས་ནཱ་ད་ལྟོ་འབད་བ་ཅིན་སྟབས་མ་བདེཝ་ག་ཅི་འདུག་ཟེར་བ་ཅིན་ཨ་ལུ་འདི་ཚུ་དང་འབྲེལ་བ་ཡོད་པའི་གི་སྟབས་མ་བདེཝ་ག་ཅི་ཟེར་བ་རྡུང་རྩུབ་ཀྱི་སྟབས་མ་བདེཝ། ཏེ་སེམས་ཁམས་འཕྲོད་བསྟེན་གྱི་སྟབས་མ་བདེཝ། དེ་བཟུམ་སྦེ་ཟས་བཅུད་ཅན་མ་ཐོབ་པའི་གི་སྟབས་མ་བདེཝ་སྨོ་ལགས། ཏེ་ཨ་ནི་འདི་ཚུ་སེལ་དགོ་པ་ཅིན་ཨ་ལུ་བདག་འཛིན་འཐབ་ཐངས་འདི་ལེགས་ཤོམ་སྦེ་ཤེས་དགོ་ནི་མས། དཔྱེ་འབད་བ་ཅིན་ཨ་ལུ་ཟས་བཅུད་ཅན་མ་ཐོབ་པར་ནད་གཞི་འདྲཝ་མ་འདྲཝ་ཐོབ། ད་ལྟོ་འདི་ནང་པ་ཁྲག་མེད་པའི་གི་ཨ་ནི་གནས་སྟངས་ལུ་ཨ་ནི་ཚུ་འདུག་ལེགས་ཤོམ་འདུག་པ་ཏེ་སྨོ་ལགས། ཏེ་ཨ་ནི་འབད་བ་ཅིན་ཨ་ལུ་འདི་ལུ་དཔྱེ་འབད་བ་ཅིན་ཨ་ལུ་བདག་འཛིན་འཐབ་དོ་ཟེར་སླབ་དོ། ཨ་ལུ་ལུ་ཟླཝ་6་ཨའི་གི་ཨོམ་འདི་མ་ཆད་པར་བྱིན་ཚུགས་པ་ཅིན་ཨ་ལུ་བདག་འཛིན་འཐབ་དོ་བཟུམ་མས་པ་ཏེ། དེ་བཟུམ་སྦེ་ཨ་ལུ་ཡར་ལྷོདཔ་ད་ཟས་བཅུད་ཅན་འདི་ཚུ་ལེགས་ཤོམ་སྦེ་བྱིན་ཏེ་ཨ་ལུ་གི་གཟུགས་ཁམས་འཕྲོད་བསྟེན་འདི་སྒྲིང་སྒྲིང་བཞག་ཚུགས་པ་ཅིན་དེ་ཨ་ལུ་བདག་འཛིན་ཨ་ནི་འཐབ་ཐངས་ཀྱི་ཁྱད་ཆོས་ཅིག་ཨ་ནི་ཁྱད་པར་ཅིག་མས་པ་སྨོ་ལགས། དེ་བཟུམ་སྦེ་ཏེ་ཨ་ལུ་སྦོམ་འགྱོ་དོ་ཨ་ལུ་དང་འབྲེལ་བ་འཐབ་དོ་བློ་སླབ་ཐངས་ཁོང་གི་སེམས་ཁར་ཚོར་སྣང་ག་ཅི་བཟུམ་ཡོདཔ་ཨིན་ན་ཨ་ནི་བཟུམ་ཚུ་ཤེས་སྦེ་འབྲེལ་བ་འཐབ་ཐངས་ཀྱི་ལེགས་ཤོམ་ཡོད་པ་ཅིན་དེ་ལས་ཨ་ལུ་དང་ཕམ་གྱི་བར་ན་ཕམ་དང་བུའི་བར་ན་འབྲེལ་བ་ལེགས་ཤོམ་འོང་ནི་མས་པ་ལགས། ཏེ་ཨ་ནི་རེ་བ་འདི་རེ་འདུན་འདི་ང་བཅས་ཀྱིས་ད་རིས་ཨ་ནི་ལས་རིམ་འདི་བརྩམས་སྦེ་ནངས་པ་ར་གྲུབ་ཐོན་ཚུགས་ག་ཟེར་བ་ཅིན་ཐོན་མི་ཚུགས་འོང་ལགས། ཨ་ནི་ལོ་དང་ལོ་ཡང་འགོར་འོང་དགོ་མི་ཤེས་ལགས། ཨིན་དེ་འབད་རུང་ཐག་རིང་ས་འགྱོ་དགོ་པ་ཅིན་ཏེ་གོམ་པ་འདི་ད་ལྟོ་ལས་ར་སྤོ་དགོ་པས་སྨོ་ལགས། ཏེ་ཨ་ནི་འབདཝ་ད་ད་རིས་ང་བཅས་ཀྱི་རེ་བ་དང་རེ་འདུན་ཟེར་རུང་ཏེ་ནཱ་ད་རིས་ཀྱི་ནཱ་ལས་རིམ་ནང་འབད་དོ་བཟུམ་སྦེ་གསོ་བའི་ལྷན་ཁག་ཤེས་རིག་ལྷན་ཁག་ཨ་ནི་བཟུམ་སྦེ་ད་རྒྱང་བསྒྲགས་འཕྲུལ་ཁང་དེ་བཟུམ་སྦེ་ཏེ་ང་བཅས་མི་སྡེ་ནང་ཕར་ཕྱག་ཞུ་མི་ཏེ་མི་སྡེ་འགོ་ཁྲིདཔ་ཏེ་ག་ར་གཅིག་མཐུན་གྱི་ཐོག་ལས་ང་བཅས་ཀྱིས་ཨ་ནི་སྦེ་མི་སྡེ་ནང་ གི་ཡོད་མི་གི་ཨ་ལུ་ཚུ་དང་ན་གཞོན་འདི་ཚུ་གི་བདག་འཛིན་འཐབ་ཐངས་ཀྱི་སྐོར་ལས་ཕམ་འདི་ཚུ་ལུ་སྤེལ་མི་སྡེ་འགོ་ཁྲིདཔ་ཚུ་ལུ་སྤེལ་ག་ར་གིས་གཅིག་མཐུན་གྱི་ཐོག་ལས་ཨ་ནི་འབད་ཚུགས་པ་ཅིན་ཏེ་ང་བཅས་འབྲུག་གི་དོན་འདི་ཨ་ལུ་བདག་འཛིན་འཐབ་ཐངས་འདི་གོང་ཡར་རྒྱས་འགྱོ་འབད་ཚུགས་པ་ཅིན་ཏེ་ཨ་ནི་སྟབས་མ་བདེཝ་ཚུ་སེལ་མི་ཚུགས་ག་ཟེར་རེ་བ་འདི་ཨ་ནི་བསྐྱེད་དོ་ལགས། ཏེ་གྲུབ་འབྲས་ཟེར་རུང་མ་པ་གཅིག་མཐུན་གྱི་ཐོག་ལས་ལཱ་འབད་ནི་ཏེ་གོ་བ་བརྡ་སྤྲོད་ལེགས་ཤོམ་སྦེ་སྤེལ་ཐངས་ཨ་ནི་འདི་ཚུ་ཏེ་འབད་མི་ཚུགས་ག་ཟེར་རེ་བ་འདི་ཨ་ནི་བསྐྱེད་དོ་ཟེར་ཞུ་ནི་ཨིན་ལགས། རྒྱ་ནག་ལུ་འགོ་འདྲེན་འཐབ་པའི་ཁར་ཡོད་པའི་གི་སྤྱི་ལོ་2026ལོའི་ཨེ་ཤི་ཡ་བིཆ་གི་ཏེ་རྩེད་རིགས་འགྲན་བསྡུར་དེ་ནང་ལུ་ད་རེས་འབྲུག་པའི་གི་ཕོ་སྐྱེས་ཀྱི་ལག་རྩེད་བིཆ་བོ་ལི་བོལ་གྱི་སྡེ་ཚན་དེ་ཨི་རན་ལས་ཕམ་སོང་ནུག། ཏེ་རང་སོའི་སྡེ་ཚན་གྱི་དབྱེ་ཁག་དེ་ནང་ལུ་སྡེ་ཚན་རེ་གིས་སོ་སོའི་སྡེ་ཚན་དང་གཅིག་ཁར་ལུ་ཚར་རེ་རྩེད་འགྲན་འབད་དགོ་ནི་ཨིན་པས། ཏེ་དེ་ཁར་རང་སོའི་སྡེ་ཚན་གྱི་དབྱེ་ཁག་དེ་ནང་ལས་སྡེ་ཚན་དྲག་ཤོས་གཉིས་དང་ཨང་གསུམ་པ་ཐོན་མི་གི་སྡེ་ཚན་དྲག་ཤོས་ཚུ་གིས་ཤུལ་མ་གི་སྐོར་ཐེངས་དེ་ནང་ལུ་གོ་སྐབས་ལེན་ཚུགས་ནི་ཨིན་པས། ཏེ་འགྲན་བསྡུར་དེ་ནང་ལུ་རྒྱལ་ཁབ་23གྱི་ནང་ལས་སྡེ་ཚན་70གིས་དོ་འགྲན་འབད་དོ་ཡོདཔ་ད་ནངས་པ་འབྲུག་པའི་སྡེ་ཚན་དེ་ཤྲི་ལངྐ་དང་གཅིག་ཁར་ལུ་དོ་འགྲན་འབད་ནི་གི་ལས་རིམ་འདུག། ཏེ་རྩེད་འགྲན་དེ་གི་མཐའ་དཔྱད་འགྲན་བསྡུར་དེ་གཟའ་པ་སངས་ཀྱི་ཚེ་འགོ་འདྲེན་འཐབ་ནི་ཨིན་པས། ཏེ་དེ་བཟུམ་སྦེ་འབྲུག་པའི་གི་ལུས་རྩལ་པ་སངས་རྡོ་རྗེ་གིས་ཡང་ཏེ་རྩེད་རིགས་ཀྱི་འགྲན་བསྡུར་དེ་ནང་ལུ་མི་ཊར་60འབད་མི་གི་བང་རྒྱུག་ནི་གི་ལས་རིམ་དེ་ནང་ལུ་གྲལ་ཁར་གཏོགས་ནུག། ཏེ་ཤུལ་མ་གི་སྐོར་ཐེངས་དེ་ནང་ལུ་གོ་སྐབས་ལེན་མ་ཚུགས་པར་ལུས་སོང་ནུག། ཏེ་མ་གཞི་པ་སངས་ཀྱིས་རྒྱལ་སྤྱི་གི་ཏེ་རྩེད་རིགས་འགྲན་བསྡུར་དེ་ཚུ་གི་ནང་ལུ་འབྲུག་གི་ཧོངས་ལས་ཚར་གསུམ་གྲལ་ཁར་གཏོགས་ཏེ་སྦེ་ཡོད་དེ་འབད་རུང་ད་རེས་དེ་བཟུམ་གྱི་དབྱེ་ཁག་དེ་ནང་ལུ་དོ་འགྲན་འབད་མི་དེ་འགོ་དང་པ་ཨིན་པས། ཏེ་འགྲན་བསྡུར་དེ་ནང་ལུ་རྒྱལ་ཁབ་20གི་ནང་ལས་ལུས་རྩལཔ་24གིས་གྲལ་ཁར་གཏོགས་ནུག། འཛམ་གླིང་སྨན་ཁབ་ཀྱི་བདུན་ཕྲག་འདི་ཏེ་ད་རིས་ལས་འགོ་བཙུགས་ཏེ་སྦེ་ཡོད་མི་དང་བསྟུན་ཏེ་གིས་སྦེ་ཤར་ལྷོ་ཨེ་ཤི་ཡ་གི་འཛམ་གླིང་གསོ་བའི་གི་ཚོགས་པ་གིས་རྒྱལ་ཁབ་ནང་ལུ་སྨན་ཁབ་འདི་ཏེ་མི་ག་ར་ལུ་ཁྱབ་ཚུགསཔ་སྦེ་ར་རྐྱབ་དགོ་པའི་བཤདཔ་ཨིན་པས། ཏེ་འཛམ་གླིང་ནང་ལུ་སྨན་ཁབ་རྐྱབ་ནི་གི་ལས་རིམ་དེ་ལས་བརྟེན་ཏེ་སྦེ་ཕན་སྦོམ་སྦེ་ར་ཐོགས་དོ་ཡོད་དེ་འབད་རུང་ཏེ་ད་རེས་མི་ས་ཡ་ལས་བཅད་དེ་སྦེ་སྨན་ཁབ་འདི་མ་ཚུགས་པར་ལུས་ཡོདཔ་ཨིན་པས། འཛམ་གླིང་གསོ་བའི་ཚོགས་པ་དང་འཁྲིལཝ་ད་ཧེ་མའི་ལོ་50དེ་ཅིག་གི་རིང་སྨན་ཁབ་ལས་བརྟེན་འཛམ་གླིང་ནང་མི་ས་ཡ་154ལྷགཔ་ཅིག་སྲོག་སྐྱབས་འབད་ཚུགས་ཏེ་ཡོད་ས་ལས་ས་ཡ་38ཤར་ལྷོ་ཨེ་ཤི་ཡ་གི་ལུང་ཕྱོགས་ནང་ཨིནམ་སྦེ་བཀོད་ནུག། ཏེ་སྨན་ཁབ་འདི་ལས་བརྟེན་ཨ་ལོ་རྨས་སྐྱེན་ཤི་རྐྱེན་འབྱུང་མིའི་གནད་དོན་འདི་བརྒྱ་ཆ་22ཀྱིས་མར་ཕབ་འབད་ཚུགས་ཏེ་ཡོདཔ་ཨིན་མས། ཨིན་རུང་ཚོགས་པ་དང་འཁྲིལཝ་ད་སྤྱི་ལོ་2024ལུ་འཛམ་གླིང་ནང་ཨ་ལོ་ས་ཡ་14ལྷགཔ་ཅིག་ལུ་སྨན་ཁབ་འདི་མ་རྐྱབ་པར་ཡོདཔ་ད་ས་ཡ་20མ་ལངམ་ཅིག་གིས་སྨན་ཁབ་འདི་ག་ར་ཚངམ་སྦེ་བཙུགས་མ་ཚུགས་པར་ཡོདཔ་སྦེ་བཀོད་ནུག། དེ་དང་གཅིག་ཁར་ཤར་ལྷོ་ཨེ་ཤི་ཡ་ལུ་ཨ་ལོ་ས་ཡ་2མ་ལངམ་ཅིག་ལུ་ར་སྨན་ཁབ་འདི་ཚར་གཅིག་ར་མ་རྐྱབ་པར་ཡོདཔ་སྦེ་ཨིན་མས། ཏེ་སྨན་ཁབ་རྐྱབ་མ་ཚུགས་པའི་རྒྱུ་མཚན་ཡང་མཐའ་ཟུར་གྱི་ས་གནས་དང་ས་མཚམས་ཀྱི་རྩ་བར་སྡོད་མི་དེ་ལས་གནས་སྤོ་འོང་མི་ཚུ་ལུ་སྨན་ཁང་ནང་དུས་ཡུན་རིངམོ་འགྱོ་དགོ་མི་དང་ཟད་འགྲོ་གི་དཀའ་ངལ་ལས་བརྟེན་ཨིནམ་སྦེ་བཀོད་ནུག། དེ་འབདཝ་ལས་སྨན་ཁབ་ཀྱི་གསོ་བའི་ཞབས་ཏོག་འདི་ཐོབ་པར་ལཱ་ཁག་བཏང་དོ་ཡོད་མི་མི་སེར་ག་ར་ལུ་ཐོབ་སྦེ་བཟོ་དགོཔ་ལུ་གཙོ་རིམ་བཟུང་དགོཔ་ཁག་ཆེཝ་སྦེ་ཡོདཔ་ཨིན་མས། ཏེ་སྨན་ཁབ་ཀྱི་གསོ་བའི་ལས་རིམ་འདི་སྤྱི་ལོ་1970ལས་འགོ་བཙུགས་ཡོདཔ་ད་དེ་ལས་བརྟེན་ནད་གཞི་དྲུག་ལས་བཀག་ཚུགསཔ་ཨིན་མས། འབྲུག་ལུ་འབད་བ་ཅིན་སྤྱི་ལོ་1986ལས་འགོ་བཟུང་སྟེ་རྩ་སྐམ་གྱི་ནད་ཡོད་མི་གཅིག་ར་མ་ཐོནམ་ལས་སྤྱི་ལོ་2014ལུ་ནད་གཞི་འདི་རྩ་མེད་བཏང་ཡོད་པའི་གསོ་བའི་གྲུབ་འབྲས་ཀྱི་ལག་ཁྱེར་ཐོབ་ནུག། དེ་བཟུམ་སྦེ་ཨམ་སྲུ་ཨ་ལོ་སྐྱེ་མི་དང་ཨ་ལོ་གཉིས་ཆ་ར་ལུ་རྩ་སྐུམ་གྱི་ནད་ཐོབ་ནི་དང་དམར་འཇིམ་དེ་ལས་རུ་བེ་ལ་ཚུ་རྩ་མེད་བཏང་ཡོདཔ་ཨིན་མས། ད་རེས་འཛམ་གླིང་ནང་སྨན་ཁབ་ཕྱེད་ཀ་དེ་ཅིག་ར་ཤར་ལྷོ་ཨེ་ཤི་ཡ་ལུང་ཕྱོགས་ནང་ལུ་བཟོ་དོ་ཡོདཔ་ཨིན་མས། ཏེ་འཛམ་གླིང་གསོ་བའི་ཚོགས་པ་གིས་ད་རེས་མི་སེར་རྒན་གཞོན་བར་གསུམ་ག་ར་ལུ་སྨན་ཁབ་རྐྱབ་དགོཔ་འདི་ཁག་ཆེཝ་སྦེ་ཡོད་ཟེར་བཤདཔ་ཨིན་མས། རྒྱང་བསྒྲགས་གནས་ཚུལ་གྱི་དོན་ལུ་རྣམ་རྒྱལ་དབང་འདུས་ཀྱིས་སྙན་ཞུ་ཕུལཝ་ཨིན། ད་གནས་ཚུལ་ཞུ་ཚརཝ་དང་གཅིག་ཁར་ལུ་གཙོ་དོན་ཚུ་ལོག་ཚར་ཞུ་བ་ཅིན། རྒྱལ་ཁབ་ནང་ལུ་རྒྱུ་དངུལ་ཁྲལ་གྱི་ལམ་ལུགས་གསརཔ་དེ་ལས་བརྟེན་ཏེ་སྦེ་མི་སེར་མང་ཤོས་ཅིག་ལུ་ར་བྱེམ་དེ་ཅིག་ར་མ་ཕོགཔ་མ་ཚད་རྒྱལ་ཁབ་ཀྱི་འོང་འབབ་དེ་ལུ་ཕན་ཐབས་སྦོམ་སྦེ་ར་བྱུང་ནུག། རྒྱལ་ཁབ་ནང་ཕ་མའི་སྐྱོང་བྱ་དང་ཨ་ལུ་གཅེས་སྐྱོང་གི་སྲོལ་འདི་ཡར་དྲག་གཏང་ནི་གི་དོན་ལུ་སྦེ་ཨ་ལུ་གཅེས་སྐྱོང་སྤྱི་བསྡོམས་ཀྱི་ལས་རིམ་ཅིག་སྒོ་འབྱེད་འབད་ནུག། ད་གནམ་བཟང་ངན་གྱི་སྐོར་ལས་ཞུ་བ་ཅིན་ཏེ་ནངས་པ་ལས་ཉིནམ་གསུམ་གྱི་རིང་ལུ་རྒྱལ་ཁབ་ནང་ལུ་ས་སྨུག་སྤུབས་ཏེ་སྦེ་ཆརཔ་ཟམ་ཟིམ་རེ་དང་ཡང་ན་རན་ཏོག་ཏོ་རེ་རྐྱབ་ནི་བཟུམ་ཅིག་འདུག་ཟེར་ཨིན་པས། དེ་བཟུམ་སྦེ་ལྷོ་ཕྱོགས་ཀྱི་ས་གནས་དེ་ཚུ་ནང་འབད་བ་ཅིན་ཆརཔ་ཤུགས་སྦེ་ར་རྐྱབ་ནི་བཟུམ་ཅིག་ཡོདཔ་ཨིན་པས། དེ་ལས་ས་གནས་ལ་ལུ་ཅིག་གི་ནང་ལུ་གློག་བཀྱེམ་ནི་དང་རླུང་འཚུབ་འཕུ་ནི་བཟུམ་ཅིག་གི་སྔོན་བརྡ་ཡང་འབད་དེ་སྦེ་འདུག། ད་གཟའ་སྐར་འཕྲོད་སྦྱོར་དེ་འཕྲོ་མཐུད་དེ་སྦེ་ཞུ་བ་ཅིན་ཏེ་ནངས་པ་རང་ཟླ་གསུམ་པའི་གི་ཚེས་9གཟའ་ཉིམ་ལུ་གཟའ་སྐར་འཕྲོད་སྦྱོར་ངནམ་ལས་བརྟེན་ཏེ་སྦེ་ གཟའ་སྐར་འཕྲོད་སྦྱོར་བཟང་སྟེ་འབད་རུང་ཏེ་དྲང་སྲོང་ཡོང་ཁུངས་ཕོགཔ་ལས་བརྟེན་ཏེ་སྦེ་དུས་རྒྱུན་གྱི་གསོལ་མཆོད་ཕུལ་ནི་ཙམ་ཅིག་མ་གཏོགས་ཏེ་རྟེན་གསུམ་གསརཔ་བཞེངས་ནི་དང་རབ་གནས་འབད་ནི་ལྷ་སྲུང་གསོལ་ནི་དང་ཕྱྭ་འགུགས་རྐྱབ་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་གཉེན་རྐྱབ་ནི་དང་ཚོང་ལཱ་གསརཔ་འགོ་བཙུགས་ནི་དུར་ས་བཅག་ནི་དང་ས་ཐག་རིང་ས་ལུ་འགྲོ་འགྲུལ་འབད་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་གཤིན་པོའི་གི་ལས་སྣ་འབད་ནི་དེ་ལས་གཤིན་པོའི་གི་མོ་རྩིས་བཏབ་ནི་དང་དེ་ལས་ལེགས་པའི་བསྟུན་གྲོས་འབད་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་དང་དབྱངས་འཆར་གཉིས་ཆ་ལས་ཏེ་ནུབ་ཁ་ཐུག་ལུ་ཕོགཔ་ཨིན་པས། དེ་ལས་གནངས་ཚེ་རང་ཟླ་3་པའི་གི་ཚེས་10་གཟའ་ཟླཝ་ལུ་ཏེ་གཟའ་སྐར་འཕྲོད་སྦྱོར་དྲོ་པ་ཆུ་ཚོད་9་དང་སྐར་མ་37་ཚུན་ཚོད་བཟང་པའི་ཁར་ལུ་དཔལ་འབྲུག་པ་རིན་པོ་ཆེ་སྐྱབས་མགོན་ངག་དབང་རྣམ་རྒྱལ་གྱི་སྐུ་མཆོད་ཕོགཔ་ལས་བརྟེན་ཏེ་སྦེ་ཕྱག་མཆོད་སྦྱིན་གཏོང་ལ་སོགས་པའི་གི་ཚོགས་འཁོར་བསྐོར་ནི་དང་རྟེན་གསུམ་གསརཔ་བཞེངས་ནི་རབ་གནས་དབང་བསྐུར་འབད་ནི་དང་ལྷ་སྲུང་གསོལ་ནི་གོ་གནས་གསརཔ་བསྐོ་ནི་དང་སྡོད་གནས་སྤོ་ནི་ཁྱིམ་གསར་པའི་ནང་ལུ་འཛུལ་ནི་དང་གཉེན་རྐྱབ་ནི་གོང་མའི་ཞབས་ས་ལུ་བཅར་ནི་དང་ལེགས་པའི་བསྟུན་གྲོས་འབད་ནི་ཞིང་ཁ་ལུ་སོན་བཏབ་ནི་དང་སྐྱེ་ཤིང་མེ་ཏོག་བཙུགས་ནི་ཚུ་ལེགས་ཤོམ་འདུག། ཨིན་རུང་ཞི་རྒྱས་དབང་དྲག་གི་སྦྱིན་སྲེག་ཕུལ་ནི་ཚུ་མི་བཏུབ་པས། མཁའ་འགྲོའི་རྒྱུ་ལམ་འདི་དུས་འཁོར་ལས་ལྷོ་དང་དབྱངས་འཆར་ལས་ནུབ་བྱང་དེ་ལས་ཕྱི་རུ་ཆུ་ཚོད་6་དང་སྐར་མ་1་ལས་དུས་འཁོར་ལས་ནུབ་བྱང་དང་དབྱངས་འཆར་ལས་ཏེ་བྱང་ཁ་ཐུག་ལུ་ཕོགཔ་ཨིན་པས་ཞུ་གེ། ད་གནས་ཚུལ་གནམ་གཤིས་གནས་སྟངས་གཟའ་སྐར་འཕྲོད་སྦྱོར་ག་ར་འཕྲོ་མཐུད་དེ་སྦེ་ཞུ་ཚར་ཡི། ནཱ་ལས་མར་ལུ་མི་མང་གསལ་བསྒྲགས་ཁག་དང་པ་ཅིག་ཕུལ་ཞིནམ་ལས་ལས་རིམ་ཚུ་གཟིགས་གནང་། བཀའ་དྲིན་ཆེ། སྤ་རོ་རྫོང་ཁག་བདག་སྐྱོང་དང་གཞིས་ཆགས་ལས་ཁུངས་གཉིས་མཉམ་འབྲེལ་གྱི་ཐོག་ལས་ས་ཡི་ཇོ་བདག་དང་འབྲུག་རྒྱལ་སྡིངས་ཁ་ས་གནས་ས་ཁོངས་འཆར་གཞིའི་འོག་ལུ་རྩིས་མི་ཡོངས་ཀྱིས་མི་མང་གྲོས་བསྟུན་ཞལ་འཛོམས་ཐེངས་གཉིས་པའི་ནང་ལུ་གྲལ་གཏོགས་འབད་གནང་ཟེར་ཨིན་མས། གྲོས་བསྟུན་ཞལ་འཛོམས་འདི་ཡང་སྤྱི་ཟླ་4་པའི་སྤྱི་ཚེས་30་དྲོ་པ་ཆུ་ཚོད་9་ལས་ལུགས་གཉིས་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། དཔལ་སྲུང་ཡིག་ཚང་གིས་གསལ་བསྒྲགས་འབད་མི་ནང་རྒྱལ་རོང་མདོ་ཆེན་གྱི་གནས་ཚད་ནང་ལུ་གཡོག་གི་ས་སྟོང་ཚུ་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་5་པའི་སྤྱི་ཚེས་10་གྱི་ནང་འཁོད་བཙུགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་ www.pelsung.bt/news ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མེ་ཏོག་ལྟ་བཤལ་གྱི་འགོ་འདྲེན་ཐོག་ལས་ལྷ་ས་ལུ་ཉིན་གྲངས་21་གི་རིང་ཏི་རུ་དངུལ་ཀྲམ་ 145,000་སྦེ་གནས་སྐོར་འཁྱིད་ནི་དང་བྱ་ནག་རིའུ་རྩེ་ལྔ་དང་སངས་རྒྱས་ཀྱི་རིང་བསྲེལ་མཇལ་ནི་རིའུ་གྲུ་འཛིན་རི་རྩེ་དགུ་སའི་སྙིང་པོ་གླང་ཆེན་འགྱིང་རི་རྗེ་བཙུན་འཇམ་པའི་དབྱངས་དང་ཐང་སྟོང་རྒྱལ་པོའི་སྒྲུབ་ཕུག་དང་པེ་ཅིང་དེ་ལས་ཕོར་བི་ཌེན་སི་ཊི་ལ་སོགས་པ་ཚུ་ནང་ལུ་གནས་སྐོར་འཁྱིད་ནི་ཟེར་མས། གནས་སྐོར་འདི་གི་ནང་གསེས་བཟའ་འཐུང་དང་སྡོད་གནས་ཚུ་ཡང་3་སི་ཊར་དང་4་སི་ཊར་ཟ་ཁང་ནང་ཨིནམ་ལས་མཇལ་འདོད་ཡོད་མི་ཚུ་གིས་བཀའ་དབང་བསོད་ནམས་རྡོ་རྗེ་དང་གཅིག་ཁར་77737319་གི་ཐོག་ལས་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4་པའི་སྤྱི་ཚེས་2་ལས་གོ་ཧ་ཊི་བརྒྱུད་དེ་སྤ་རོ་ལས་བེང་ཀོག་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་ལོག་སྟེ་ར་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB140་འདི་གིས་བདུན་ཕྲག་ཨ་རྟག་ར་གཟའ་པ་སངས་དང་ཟླཝ་ལུ་སྤ་རོ་ལས་དྲོ་པ་ཆུ་ཚོད་11་དང་སྐར་མ་50་ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་ཉིན་མ་ཆུ་ཚོད་12་དང་སྐར་མ་15་ལུ་ལྷོད་ནི་དང་གོ་ཧ་ཊི་ལས་ཉིན་མ་ཆུ་ཚོད་12་དང་སྐར་མ་55་ལུ་འཕུར་འགྲུལ་འབད་དེ་བེང་ཀོག་ལུ་ཕྱི་རུ་ཆུ་ཚོད་5་དང་སྐར་མ་25་ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB141་འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་སྤེནམ་དང་མིག་དམར་ལུ་བེང་ཀོག་ལས་དྲོ་པ་ཆུ་ཚོད་7་ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8་དང་སྐར་མ་30་ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9་དང་སྐར་མ་10་ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10་དང་སྐར་མ་35་ལུ་ལྷོད་ནི་ཨིན་མས། འབྲུག་རྒྱལ་ཁབ་འདི་རིག་པ་ཅན་དང་ཉེན་སྲུང་ཅན་དེ་ལས་མི་སྡེ་གནས་སྟངས་ཡང་སྒྲིང་སྒྲིང་སྦེ་ཡར་རྒྱས་འགྱོ་བའི་བསྒང་ར་ཡོདཔ་ཨིན། དེ་བཟུམ་མའི་འཆར་སྣང་ལུ་རྒྱབ་སྐྱོར་འབད་ནིའི་དོན་ལུ་གཞིས་ཆགས་ལས་ཁུངས་ཀྱིས་བཟོ་སྐྲུན་གནང་བའི་ལམ་ལུགས་ཡང་ཅིན་CAS་ཟེར་མི་ལོག་ཐོ་གཞི་སྟེགས་ཅིག་བཟོ་སྟེ་འདུག། དེ་ཡང་སྒྲིང་ཁྲིམས་ཀྱི་གནང་བ་ལེན་ནི་བཟོ་སྐྲུན་འབད་བའི་བསྒང་ཡོད་པའི་བཟོ་སྐྲུན་གྱི་ལྟ་རྟོག་དང་ནན་ལག་ཁྱེར་སྤྲོད་ནིའི་བྱ་རིམ་ཚུ་ཡར་དྲག་གཏང་ནིའི་དོན་ལུ་དམིགས་ཏེ་བཟོ་བཀོད་འབདཝ་ཨིན་མས། ཞུ་ཡིག་ཕུལ་མི་ཡང་ན་ལག་ལེན་འཐབ་མི་ཚུ་གིས་དང་པ་ར་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་སྟེ་ནང་འཛུལ་འབད་དགོ། དེ་ལས་མི་ངོམ་འདི་རིམ་ལུགས་ནང་ལུ་རང་བཞིན་གྱིས་ཐོ་བཀོད་འབད་འགྱོ་འོང་། ཤུལ་ལས་ནང་འཛུལ་འབད་ནིའི་དོན་ལུ་ལག་ལེན་པའི་མིང་དང་གསང་ཡིག་འདི་ལག་ལེན་འཐབ་སྟེ་འབད་བཏུབ། རང་གིས་ཞུ་ཡིག་བཙུགས་ཡོད་མི་འདི་འབྲེལ་ཡོད་ལས་འཛིན་ལུ་བཏང་ཞིནམ་ལས་ནང་པའི་བྱ་རིམ་ཚུ་དེ་འཕྲོ་ལས་འགོ་བཙུགསཔ་ཨིན། སི་ཨེ་ཨེསི་འདི་དེང་སང་འཕྲུལ་རིག་དང་འབྲེལ་བའི་བྱ་རིམ་ཅིག་ཨིནམ་ལས་མགྱོགས་དྲགས་དང་དྭངས་གསལ་ཅན་སྦེ་ལག་ལེན་འཐབ་ནི་ལུ་ཁེ་ཕན་ཡོད། སི་ཨེ་ཨེསི་གིས་ཞབས་ཏོག་ག་ཅི་ར་སྤྲོད་སྨོ་ཟེར་བ་ཅིན། དང་པ་འཆར་གཞི་བརྡ་དོན། འཆར་གཞི་བརྡ་དོན་ལས་རིམ་འདི་འཆར་གཞི་ཆོག་ཐམ་གྱི་དོན་ལུ་ཞུ་ཡིག་མ་ཕུལ་བའི་ཧེ་མ་ཞུ་བ་ཕུལ་མི་གིས་སའི་ཐོག་ལུ་ག་ཅི་འབད་ཆོགཔ་ཨིན་ན་ཧ་གོ་ཐབས་ལུ་སི་ཨེ་ཨེསི་བརྒྱུད་དེ་བྱིན་མི་གདམ་ཁ་ཅན་གྱི་ཉེན་འགྲོ་གི་འབྲེལ་མཐུད་ཞབས་ཏོག་ཅིག་ཨིན། ཞུ་ཡིག་ཕུལ་མི་གིས་འཆར་གཞི་ཆོག་ཐམ་གྱི་དོན་ལུ་ཐད་ཀར་དུ་ཞུ་ཚིག་ཕུལ་ནི་ཨིན་པ་ཅིན་གོང་གི་ལས་རིམ་འདི་མ་བཏང་རུང་བཏུབ། གཉིས་པ་འཆར་གཞི་ཆོག་ཐམ། གྲོས་འཆར་བཀོད་ཡོད་པའི་གོང་འཕེལ་གྱི་དོན་ལུ་ས་ཆ་ལག་ལེན་འཐབ་ནི། ས་ཁོངས་བཟོ་ནི། གདོང་ལེན་འབད་ནི། ས་ཁོངས་གཞི་འགྱམ་གྱི་ཚད་གཞི། རིང་ཚད་ཀྱི་མཚམས་ཚད། ནད་ཉེན་ས་ཁོངས་དང་ངལ་སེལ་བཀག་དམ་ཚུ་ངེས་གཏན་བཟོ་ནི་གི་དོན་ལུ་ངེས་པར་དུ་ཆ་འཇོག་འབད་དགོ། ག་དེམ་ཅིག་སྦེ་ཞུ་བ་ཕུལ་མི་འདི་ཇོ་བདག་མེན་པ་ཅིན་ས་ཆ་གི་ཇོ་བདག་གིས་རྒྱལ་ཡོངས་ཨང་ཅན་ངོ་རྟགས་བརྒྱུད་དེ་གནང་བ་བྱིན་དགོ། གསུམ་པ་བཟོ་བཀོད་ཆོག་ཐམ། སྒྲིང་ཁྱིམ་ཆ་ཚང་གི་ཆོག་ཐམ་མ་ཞུ་བའི་ཧེ་མ་བཟོ་བཀོད་དང་བཟོ་རིག་གི་དཔེ་རིས་ཚུ་ངོས་ལེན་འབད་ནིའི་དོན་ལུ་ལས་རིམ་གསརཔ་ཅིག་སི་ཨེ་ཨེསི་ནང་བཙུགས་ཏེ་ཡོད། བཟོ་བཀོད་ཆོག་ཐམ་དང་སྒྲིང་ཁྱིམ་ཆོག་ཐམ་གྱི་དོན་ལུ་བི་སི་ཊི་ཨེ་གི་རིམ་ལུགས་ནང་ཐོ་བཀོད་འབད་ཡོད་པའི་ཁྱད་རིག་གི་ལཱ་འབད་མི་ཚུ་རྐྱངམ་ཅིག་གདམ་ཁ་རྐྱབ་བཏུབ། དེ་འབདཝ་ལས་འབྲེལ་མཐུད་པ་ག་ར་གིས་ཐོ་བཀོད་འབད་དགོ། བཞི་པ་སྒྲིང་ཁྱིམ་ཆོག་ཐམ། སྒྲིང་ཁྱིམ་བཟོ་སྐྲུན་གྱི་ལཱ་འདི་འཕྲུལ་རིག་གི་དཔེ་རིས་དང་བཟོ་ལས་ཀྱི་རྩིས་ཁྲ་དེ་ལས་ཉེན་སྲུང་རྙོག་མེད་དང་སྒྲིག་གཞི་དང་འབྲེལ་བའི་དགོས་མཁོ་ཚུ་སྒྲིག་གཞི་ལུ་གནས་ཡོདཔ་དོན་གཅོད་འབད་བའི་ཤུལ་ལུ་ངེས་པར་དུ་གནང་བ་བྱིན་དགོ། ལྔ་པ་ཟ་ཁང་གི་འཕྲུལ་རིག་རྙོག་མེད། ལྟ་བཤལ་ཆོག་ཐམ་དང་དྲག་ཤུགས་ཀྱི་ཚད་གཞི་བཟོ་སྐྲུན་ཆོག་ཐམ་ཡང་ཅིན་འབྲེལ་ཡོད་ཀྱི་ཆོག་ཐམ་ཚུ་མ་སྤྲོད་པའི་ཧེ་མ་སྐར་རྟགས་1་དང་2་འབད་མི་ཟ་ཁང་སྐར་རྟགས་3་ལས་5་འབད་མི་ཟ་ཁང་ལྟ་བཤལ་གྱི་གནས་ཚད་ཡོད་མི་ཟ་ཁང་དང་གུར་སྡོད་གནས་ཚུ་བརྩིས་པའི་ཟ་ཁང་གཞི་བཙུགས་ཀྱི་ལཱ་གཡོག་ག་ར་གི་དོན་ལུ་ངེས་པར་དུ་འཕྲུལ་རིག་རྙོག་མེད་དགོ། དྲུག་པ་འབད་བའི་སྒང་ཡོད་པའི་བཟོ་སྐྲུན། སྒྲིང་ཁྱིམ་བཟོ་སྐྲུན་གྱི་ཞིབ་དཔྱད་དང་ལྟ་རྟོག་གི་ལཱ་ཚུ་ངོས་ལེན་འབད་ཡོད་པའི་ཆོག་ཐམ་དང་འཁྲིལ་ཏེ་འབདཝ་ཨིནམ་ངེས་གཏན་བཟོཝ་ཨིན། བདུན་པ་ནད་ཡམས་ལག་ཁྱེར། སྒྲིང་ཁྱིམ་འདི་ཉེན་སྲུང་ཅན་དང་བཟོ་སྐྲུན་གྱི་ཤུལ་ལས་ལག་ལེན་འཐབ་ནིའི་དོན་ལུ་གྲ་སྒྲིག་ཡོད་པའི་གནང་བ་ཨིན། བརྒྱད་པ་སྒྲིང་ཁྱིམ་ལེགས་བཅོས། ད་ལྟོ་འབད་བའི་སྒང་ཡོད་པའི་བཟོ་སྐྲུན་གྱི་ལཱ་ཚུ་ཧེ་མ་ལས་སྒྲིང་ཁྱིམ་བཟོ་ནིའི་ཆོག་ཐམ་ཡོད་པའི་སྐབས་ལུ་བསྒྱུར་བཅོས་འབད་ནི་གི་གནང་བ་ཨིན། ཁྱིམ་རྐྱབ་ཡོད་པའི་ས་ཁོངས་ས་ཁོངས་གཞི་འགྱམ་གྱི་ཚད་གཞི་ས་ཐང་གི་ཁྱབ་ཚད་ཡང་ན་བཟོ་བཀོད་ལུ་གནོད་པ་མེད་པ་ཅིན་ཁྱིམ་གྱི་ནང་ལོགས་དང་ཡང་ཅིན་བསྒྱུར་བཅོས་ཆུང་ཀུ་ཅིག་རྐྱངམ་ཅིག་འབད་ཆོག། སི་ཨེ་ཨེསི་གིས་ཤོག་གུའི་ལཱ་ཚུ་མར་ཕབ་འབདཝ་མ་ཚད་དུས་ཚོད་འཕྲོ་བརླག་མི་འགྱོ་ནི་དང་གཞུང་སྐྱོང་ལེགས་ཤོམ་སྦེ་ཡར་དྲག་བཏང་ཚུགས་ནི་གི་དོན་ལུ་གསར་གཏོད་དང་འགན་འཁྲི་གཅིག་ཁར་འབག་འོངམ་ཨིན། ཁ་གསལ་སྦེ་མཁྱེན་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.moit.gov.bt གི་ཐོག་ལས་ནང་འཛུལ་འབད་ནི་དང་ཡང་ན་ང་བཅས་ཀྱི་སྤྱི་ཁྲལ་དགོངས་ཡངས་ཀྱི་ཨང་གྲངས་དང་གཅིག་ཁར་འབྲེལ་བ་འཐབ་གནང་། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཌི་ཇི་སོ་ལར་བེ་ཊི་རི་དང་རེཀ་ཚུ་སྐྱེལ་འདྲེན་གྱི་དོན་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་5་པའི་སྤྱི་ཚེས་7་དྲོ་པ་ཆུ་ཚོད་11་གི་ནང་འཁོད་ལུ་བཙུགས་དགོཔ་ད་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་4་པའི་སྤྱི་ཚེས་7་ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540འདི་གིས་བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8་དང་སྐར་མ་30་ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8་དང་སྐར་མ་55་ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9་དང་སྐར་མ་35་ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4་དང་སྐར་མ་25་ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་KB541འབད་མི་འདི་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6་ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8་དང་སྐར་མ་10་ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8་དང་སྐར་མ་50་ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10་དང་སྐར་མ་15་ལུ་ལྷོད་ནི་ཨིན་མས། འབྲུག་རྒྱལ་ཁབ་འདི་རིག་པ་ཅན་དང་ཉེན་སྲུང་ཅན་དེ་ལས་མི་སྡེ་གནས་སྟངས་ཡང་སྒྲིང་སྒྲིང་སྦེ་ཡར་རྒྱས་འགྱོ་བའི་སྒང་ར་ཡོདཔ་ཨིན། དེ་བཟུམ་མའི་འཆར་སྣང་ལུ་རྒྱབ་སྐྱོར་འབད་ནིའི་དོན་ལུ་གཞིས་ཆེ་ལས་ཁུངས་ཀྱིས་བཟོ་སྐྲུན་གནང་བའི་ལམ་ལུགས་ཡང་ཅིན་སི་ཨེ་ཨེསི་ཟེར་མི་ལོག་ཐོ་གཞི་སྟེགས་ཅིག་བཟོ་སྟེ་འདུག། དེ་ཡང་སྒྲིང་ཁྱིམ་གྱི་གནང་བ་ལེན་ནི་བཟོ་སྐྲུན་འབད་བའི་སྒང་ཡོད་པའི་བཟོ་སྐྲུན་གྱི་ལྟ་རྟོག་དང་ནད་ཡམས་ལག་ཁྱེར་སྤྲོད་ནིའི་བྱ་རིམ་ཚུ་ཡར་དྲག་གཏང་ནིའི་དོན་ལུ་དམིགས་ཏེ་བཟོ་བཀོད་འབདཝ་ཨིན་མས། ཞུ་ཡིག་ཕུལ་མི་ཡང་ན་ལག་ལེན་འཐབ་མི་ཚུ་གིས་དང་པ་ར་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་སྟེ་ནང་འཛུལ་འབད་དགོ། དེ་ལས་མི་ངོམ་འདི་རིམ་ལུགས་ནང་ལུ་རང་བཞིན་གྱིས་ཐོ་བཀོད་འབད་འགྱོ་འོང་། ཤུལ་ལས་ནང་འཛུལ་འབད་ནིའི་དོན་ལུ་ལག་ལེན་པའི་མིང་དང་གསང་ཡིག་འདི་ལག་ལེན་འཐབ་སྟེ་འབད་བཏུབ། རང་གིས་ཞུ་ཡིག་བཙུགས་ཡོད་མི་འདི་འབྲེལ་ཡོད་ལས་འཛིན་ལུ་བཏང་ཞིནམ་ལས་ནང་པའི་བྱ་རིམ་ཚུ་དེ་འཕྲོ་ལས་འགོ་བཙུགསཔ་ཨིན། སི་ཨེ་ཨེསི་འདི་དེང་སང་འཕྲུལ་རིག་དང་འབྲེལ་བའི་བྱ་རིམ་ཅིག་ཨིནམ་ལས་མགྱོགས་དྲགས་དང་དྭངས་གསལ་ཅན་སྦེ་ལག་ལེན་འཐབ་ནི་ལུ་ཁེ་ཕན་ཡོད། སི་ཨེ་ཨེསི་གིས་ཞབས་ཏོག་ག་ཅི་ར་སྤྲོད་སྨོ་ཟེར་བ་ཅིན། དང་པ་འཆར་གཞི་བརྡ་དོན། འཆར་གཞི་བརྡ་དོན་ལས་རིམ་འདི་འཆར་གཞི་ཆོག་ཐམ་གྱི་དོན་ལུ་ཞུ་ཡིག་མ་ཕུལ་བའི་ཧེ་མ་ཞུ་བ་ཕུལ་མི་གིས་ས་ སའི་ཐོག་ལུ་ག་ཅི་འབད་ཆོགཔ་ཨིན་ན་ཧ་གོ་ཐབས་ལུ་CAS བརྒྱུད་དེ་བྱིན་མི་གདམ་ཁ་ཅན་གྱི་ངན་གྲོས་ཀྱི་གྲོས་མཐུན་ཞབས་ཏོག་ཅིག་ཨིན། ཞུ་ཡིག་ཕུལ་མི་གིས་འཆར་གཞི་ཆོག་ཐམ་གྱི་དོན་ལུ་ཐད་ཀར་དུ་ཞུ་ཚིག་ཕུལ་ནི་ཨིན་པ་ཅིན་གོང་གི་གནས་རིམ་འདི་མ་བཏང་རུང་བཏུབ། གཉིས་པ། འཆར་གཞི་ཆོག་ཐམ། གྲོས་འཆར་བཀོད་ཡོད་པའི་གོང་འཕེལ་གྱི་དོན་ལུ་ས་ཆ་ལག་ལེན་འཐབ་ནི། ས་ཁོངས་བཟོ་ནི། གདོང་ལེན་འབད་ནི། ས་ཁོངས་ཞི་འཇམ་གྱི་ཚད་གཞི། རིང་ཚད་ཀྱི་མཚམས་ཚད། ནད་ཉེན་ས་ཁོངས་དང་ངར་སེལ་བཀག་དམ་ཚུ་ངེས་གཏན་བཟོ་ནི་གི་དོན་ལུ་ངེས་པར་དུ་ཆ་འཇོག་འབད་དགོ། ག་དེམ་ཅིག་སྦེ་ཞུ་བ་ཕུལ་མི་དེ་ཇོ་བདག་མེན་པ་ཅིན་ས་ཆ་གི་ཇོ་བདག་གིས་རྒྱལ་ཡོངས་ཨང་ཅན་ངོ་རྟགས་བརྒྱུད་དེ་གནང་བ་བྱིན་དགོ། གསུམ་པ། བཟོ་བཀོད་ཆོག་ཐམ། སྒྲིང་ཁྱིམ་ཆ་ཚང་གི་ཆོག་ཐམ་མ་ཞུ་བའི་ཧེ་མ་བཟོ་བཀོད་དང་བཟོ་རིག་གི་དཔེ་རིས་ཚུ་ངོས་ལེན་འབད་ནིའི་དོན་ལུ་གནས་རིམ་གསརཔ་ཅིག་CAS ནང་བཙུགས་ཏེ་ཡོད། བཟོ་བཀོད་ཆོག་ཐམ་དང་སྒྲིང་ཁྱིམ་ཆོག་ཐམ་གྱི་དོན་ལུ་BCTA གི་རིམ་ལུགས་ནང་ཐོ་བཀོད་འབད་ཡོད་པའི་མཁས་རིག་གི་ལཱ་འབད་མི་ཚུ་རྐྱངམ་ཅིག་གདམ་ཁ་རྐྱབ་བཏུབ། དེ་འབདཝ་ལས་གྲོས་སྟོན་པ་ག་ར་གིས་ཐོ་བཀོད་འབད་དགོ། བཞི་པ། སྒྲིང་ཁྱིམ་ཆོག་ཐམ། སྒྲིང་ཁྱིམ་བཟོ་སྐྲུན་གྱི་ལཱ་འདི་འཕྲུལ་རིག་གི་དཔེ་རིས་དང་བཟོ་ལས་ཀྱི་རྩིས་ཁྲ་དེ་ལས་ཉེན་སྲུང་རྙོག་མེད་དང་སྒྲིག་གཞི་དང་འབྲེལ་བའི་དགོས་མཁོ་ཚུ་སྒྲིག་གཞི་ལུ་གནས་ཡོདཔ་བདེན་དཔྱད་འབད་བའི་ཤུལ་ལུ་ངེས་པར་དུ་གནང་བ་བྱིན་དགོ། ལྔ་པ། ཟ་ཁང་གི་འཕྲུལ་རིག་རྙོག་མེད། ལྟ་བཤལ་ཆོག་ཐམ་དང་དྲག་ཤུགས་ཀྱི་ཚད་གཞི་བཟོ་སྐྲུན་ཆོག་ཐམ་ཡང་ཅིན་འབྲེལ་ཡོད་ཀྱི་ཆོག་ཐམ་ཚུ་མ་སྤྲོད་པའི་ཧེ་མ་སྐར་རྟགས་1་དང་2་འབད་མི་ཟ་ཁང་སྐར་རྟགས་3་ལས་5་འབད་མི་ཟ་ཁང་ལྟ་བཤལ་གྱི་གནས་ཚད་ཡོད་མི་ཟ་ཁང་དང་གུར་སྡོད་གནས་ཚུ་བརྩིས་པའི་ཟ་ཁང་གཞི་བཙུགས་ཀྱི་ལཱ་གཡོག་ག་ར་གི་དོན་ལུ་ངེས་པར་དུ་འཕྲུལ་རིག་རྙོག་མེད་དགོ། དྲུག་པ། འབད་བའི་བསྒང་ཡོད་པའི་བཟོ་སྐྲུན། སྒྲིང་ཁྱིམ་བཟོ་སྐྲུན་གྱི་ཞིབ་དཔྱད་དང་ལྟ་རྟོག་གི་ལཱ་ཚུ་ངོས་ལེན་འབད་ཡོད་པའི་ཆོག་ཐམ་དང་འཁྲིལ་ཏེ་འབདཝ་ཨིནམ་ངེས་གཏན་བཟོཝ་ཨིན། བདུན་པ། ཉེན་ལག་ཁྱེར། སྒྲིང་ཁྱིམ་འདི་ཉེན་སྲུང་ཅན་དང་བཟོ་སྐྲུན་གྱི་ཤུལ་ལས་ལག་ལེན་འཐབ་ནིའི་དོན་ལུ་གྲ་སྒྲིག་ཡོད་པའི་གནང་བ་ཨིན། བརྒྱད་པ། སྒྲིང་ཁྱིམ་ལེགས་བཅོས། ད་ལྟོ་འབད་བའི་བསྒང་ཡོད་པའི་བཟོ་སྐྲུན་གྱི་ལཱ་ཚུ་ཧེ་མ་ལས་སྒྲིང་ཁྱིམ་བཟོ་ནིའི་ཆོག་ཐམ་ཡོད་པའི་སྐབས་ལུ་བསྒྱུར་བཅོས་འབད་ནི་གི་གནང་བ་ཨིན། ཁྱིམ་རྐྱབ་ཡོད་པའི་ས་ཁོངས་ས་ཁོངས་ཞི་འཇམ་གྱི་ཚད་གཞི་ས་ཐང་གི་ཁྱབ་ཚད་ཡང་ན་བཟོ་བཀོད་ལུ་གནོད་པ་མེད་པ་ཅིན་ཁྱིམ་གྱི་ནང་ལོགས་དང་ཡང་ཅིན་བསྒྱུར་བཅོས་ཆུང་ཀུ་ཅིག་རྐྱངམ་ཅིག་འབད་ཆོག། CAS གིས་ཤོག་གུའི་ལཱ་ཚུ་མར་ཕབ་འབདཝ་མ་ཚད་དུས་ཚོད་འཕྲོ་བརླག་མི་འགྱོ་ནི་དང་གཞུང་སྐྱོང་ལེགས་ཤོམ་སྦེ་ཡར་དྲག་བཏང་ཚུགས་ནི་གི་དོན་ལུ་གསར་གཏོད་དང་འགན་འཁྲི་གཅིག་ཁར་འབག་འོང་མི་ཁ་གསལ་སྦེ་མཁྱེན་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.moit.gov.bt གི་ཐོག་ལས་ནང་འཛུལ་འབད་ནི་དང་ཡང་ན་ང་བཅས་ཀྱི་སྤྱི་ཁྲལ་དགོངས་ཡངས་ཀྱི་ཨང་གྲངས་དང་གཅིག་ཁར་འབྲེལ་བ་འཐབ་གནང་། སྤ་རོ་རྫོང་ཁག་བདག་སྐྱོང་དང་གཞིས་ཆགས་ལས་ཁུངས་གཉིས་མཉམ་འབྲེལ་གྱི་ཐོག་ལས་ས་ཡི་ཇོ་བདག་དང་འབྲུག་རྒྱལ་སྡིངས་ཁ་ས་གནས་ས་ཁོངས་འཆར་གཞིའི་འོག་ལུ་རྩིས་མི་ཡོངས་ཀྱི་མི་མང་གྲོས་བསྟུན་ཞལ་འཛོམས་ཐེངས་གཉིས་པའི་ནང་ལུ་གྲལ་གཏོགས་འབད་གནང་ཟེར་ཨིན་མས། གྲོས་བསྟུན་ཞལ་འཛོམས་འདི་ཡང་སྤྱི་ཟླ་4པའི་སྤྱི་ཚེས་30་དྲོ་པ་ཆུ་ཚོད་9ལས་ལུགས་གཉིས་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། དཔལ་སྲུང་ཡིག་ཚང་གིས་གསལ་བསྒྲགས་འབད་མི་ནང་རྒྱུན་རོགས་མདོ་ཆེན་གྱི་གནས་ཚད་ནང་ལུ་གཡོག་གི་ས་སྟོང་ཚུ་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་10གྱི་ནང་འཁོད་བཙུགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.pelsung.bt/news ནང་ལུ་འབྲེལ་བ་འཐབ་གནང་ཟེར་མས། ལགས་སོ། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་སྐུ་གཟུགས་བཟང་པོ་ཟེར་ཞུ་ནི་ཨིན་ལགས། ད་ད་རེས་ང་བཅས་བུམ་ཐང་རྫོང་ཁག་ནང་ལུ་ལྷོད་དེ་གི་སྦེ་ཡོད་ཟེར། ད་ས་གོ་གི་གནས་སྟངས་ནང་ལུ་སྟབས་བདེཝ་མ་བདེཝ་ག་ཅི་ར་ཡོད་ག་དེ་ཚུ་འབྲེལ་བ་ཡོད་པའི་གི་འགོ་དཔོན་འབྲེལ་བ་ཡོད་པའི་གི་བཙག་འཐུ་ལས་གྲུབ་པའི་གི་འཐུས་མི་ས་གནས་གཞུང་ཚུ་གི་ཁ་ཐུག་ལས་དེ་ཚུ་གདོང་ལེན་དང་དཀའ་ངལ་སེལ་ཐབས་ཀྱི་དོན་ལུ་ཐབས་ཤེས་གནས་སྐབས་སུ་ག་དེ་སྦེ་ར་བཏོན་ཏེ་ག་ཤེས་འདུག་གོ་བཟུང་སྟེ་གི་སྦེ་དྲི་ལན་གྱི་གོ་སྐབས་ཅིག་ཞུ་སྦེ་སྦེ་ལས་རིམ་ཚུ་གོ་རིམ་སྒྲིག་སྟེ་གི་སྦེ་ཕུལ་བའི་བསྒང་ར་ཡོད་ཟེར་ཞུ་ནི་ཨིན་ལགས། ད་ད་ལྟོ་ཨིནམ་འདྲཝ་ཅིག་འབད་བ་ཅིན་ང་ར་དང་གཅིག་ཁར་ནཱ་ཁྲོམ་སྡེ་གི་འཐུས་མི་ཨོ་རྒྱན་སངས་རྒྱས་ནཱ་ཡོད་ཟེར་ལགས། ནཱ་གིས་དུས་ཚོད་བཏོན་ཏེ་གི་སྦེ་ང་བཅས་ཀྱི་ལས་རིམ་ནང་ལུ་བྱོན་གནང་མི་ལུ་བྱོན་པ་ལེགས་སོ་བཀའ་དྲིན་ཆེ་ཟེར། ད་དམིགས་བསལ་དུ་ནཱ་ད་རེས་ང་བཅས་ཀྱི་ལས་རིམ་ནང་གདན་འདྲེན་ཞུ་དགོ་མི་འདི་ཏེ་བུམ་ཐང་རྫོང་ཁག་ནང་ལུ་ལྷོད་མི་སེར་དང་བསྟུན་གྲོས་རྐྱབ། ཏེ་ཁྲོམ་གྱི་ས་གོ་ནང་ལས་ཕར་བཤད་ད་འབདཝ་ད་ལོག་ཅི་ཏེ་ཁྲོམ་གྱི་དཀའ་ངལ་འདི་ར་ཨིན་པས་ཟེར། ཨ་ནི་འབདཝ་ད་ད་རེས་དམིགས་བསལ་གྱི་གོ་སྐབས་ཞུ་དགོ་མི་འདི་འདི་ཨིན་ཟེར། ནཱ་གིས་ཞལ་གྱིས་བཞེས་ང་བཅས་ཀྱི་ལས་རིམ་ནང་ལུ་བྱོན་གནང་ཡི། གནམ་མེད་ས་མེད་བཀའ་དྲིན་ཆེ་ཟེར་ལགས། ད་དང་པ་ར་ད་སྤྱིར་བཏང་ད་ཁྲོམ་གྱི་དཀའ་ངལ་དང་སྟབས་མ་བདེཝ་ཟེརཝ་ད་ག་ར་གིས་མཁྱེན་ལགས། ཨིན་རུང་ད་ནང་ན་ལུ་ད་ལྟོ་གཞི་རྟེན་མཐུན་རྐྱེན་གྱི་དཀའ་ངལ་ཚུ་ཡང་དེ་སྦེ་ར་ཡོད་དོ་བཟུམ་སྦེ་ང་བཅས་ཀྱིས་དེ་སྦེ་ཚོརཝ་མས་ཟེར། ལོ་དུས་ཅི་སང་ཕོད་མེན་པར་དེ་ཚུ་དཀའ་ངལ་ཅིག་སྦེ་ར་སྡོད་དོ་འདྲས་ཟེར་གྱི་ཚ་གྱང་ཅིག་འབག་དགོཔ་ཐོན་སོ་ཡི་ཟེར། ཨ་ནི་འབདཝ་ད་དང་པ་ར་ས་གོ་ད་ཁྲོམ་གྱི་ས་གནས་ས་ཁོངས་ཨིན་པ་ཅིན་གསུམ་དེ་ཅིག་ཏེ་ངོས་འཛིན་འབད་དེ་གི་སྦེ་ཡོད་ཟེར་སྨོ་ལགས། གཅིག་ནཱ་བདེ་སྐྱིད་གླིང་ཨིན་པས། གཅིག་ལྕམ་མཁར་ཨིན་པས། གཅིག་རྒྱ་ལི་ཁ་ཨིན་པས་ཟེར། ད་ ད་ཆུ་གི་ཐད་ཁར་ལྷོདཔ་ད་ལུ་ནཱ་བདེ་སྐྱིད་གླིང་དང་ལྕམ་མཁར་ར་འདི་བཏུབ་པས་ཟེར། གནམ་མེད་ས་མེད་རྒྱོབ་རྒྱོབ་ར་འདི་མེད་ཟེར། འདི་ནང་ཡོད་མི་ཚུ་གིས་ང་བཅས་ལུ་དེ་སྦེ་བཤདཔ་མས་ཟེར། ད་བྱ་ལི་ཁ་གི་ཐད་ཁར་ལྷོད་པ་ཅིན་དང་པ་ཅིག་ལངམ་སྦེ་མེད་པའི་ཁར་ད་ལྟོ་ཡོད་མི་ཚུ་ཡང་གཙང་སྦྲ་དང་ལྡན་ཏོག་ཏོ་སྦེ་ཁོང་སྤྱོད་མི་ཚུགས་པས་ཟེར། འཐུང་ནི་གི་ཞབས་ཏོག་དེ་སྦེ་མི་ཐོབ་པས་ཟེར། ཉག་ཉོག་ཨ་ནི་སྦེ་འདུག་མི་འདུག་ཟེར། ཏེ་དཀའ་ངལ་འདི་བདེན་ག་ཟེར་མི་ཅིག་དང་དཀའ་ངལ་འདི་སེལ་ཐབས་ཀྱི་དོན་ལུ་ད་བློ་གཏད་དེ་གིས་སྦེ་ཁྲོམ་སྡེ་གི་འཐུས་མི་སྦེ་ནཱ་གདམ་འཐུ་གནང་གནངམ་ཨིན་པས་ཟེར། ཏེ་ནཱ་གི་ཁ་ཐུག་ལས་དེ་ཚུ་ཡང་ཅིན་འབད་བའི་བསྒང་ཡོདཔ་འོང་། ཡང་ཅིན་སྟབས་མ་བདེཝ་ཅིག་ལས་བརྟེན་ཏེ་གིས་སྦེ་དེ་སྦེ་ར་ལུས་སོཔ་འོང་། དེ་གི་གནས་སྟངས་ཅིག་ག་དེ་སྦེ་ར་མཛད་དོ་ག་ཟེར་མི་ཅིག་ཨ་ནི་ཅིག་ལས་སྦེ་འགོ་བཙུགས་གེ་ཟེར་ལགས། ཏེ་དང་པ་ར་ནཱ་རྒྱང་བསྒྲགས་ལས་ཁུངས་ཀྱིས་གོ་སྐབས་གནང་མི་འདི་ལུ་གནམ་མེད་ས་མེད་བཀའ་དྲིན་ཆེ་ཟེར་ཞུ་ནི་ལགས། ཏེ་ད་ནཱ་གི་དྲི་བ་དང་འཁྲིལཝ་ད་ལུ་ད་ང་བཅས་ཁྲོམ་ནང་ཏེ་དཀའ་ངལ་འདི་ཡོད་ཟེར་ཞུ་ནི་ལགས། ད་དཀའ་ངལ་འདི་ག་ཅི་ར་ཡོད་གོ་ཟེར་བ་ཅིན་ད་ང་བཅས་ནཱ་ཁྲོམ་ནང་ལུ་ཏེ་ལེན་པུ་ལིང་འདི་གནམ་ལོ་2015དང་16གི་བར་ན་ལེན་པུ་ལིང་འབད་ཚར་ཏེ་གིས་སྦེ་ཡོད་པས། ཏེ་ཨིན་རུང་ཡང་ཏེ་ད་ལྟོ་ཚུན་ཚོད་ད་གཞི་རྟེན་མཁོ་ཆས་འདི་ཚུ་ཏེ་ལེགས་ཤོམ་སྦེ་མ་ལྷོད་པར་ཡོད་ཟེར་ཞུ་ནི། ཏེ་ཧེ་མ་ཏེ་ལེན་པུ་ལིང་འབད་བའི་གི་ནམ་དུས་ལུ་ཏེ་ད་28ཌེ་སི་མཱལ་འདི་1ཨེ་ཀར་ནང་ལས་28ཌེ་སི་མཱལ་འདི་ཏེ་གཞུང་གི་ག་ཅི་ལོ་པུ་ལིང་ནང་ཚུད་ནི་ཨིན། ཏེ་ཨ་ནི་ཚུད་དགོ་མི་འདི་དོན་དག་ག་ཅི་སྨོ་ཟེར་བ་ཅིན་ད་ཁྱོད་ར་ལུ་གཞི་རྟེན་མཁོ་ཆས་འདི་ཚུ་བཀྲམ་སྤེལ་འབད་ནི་གི་དོན་ལུ་ཨིན་ཟེར་ཏེ་གིས་སྦེ་ཏེ་བཀའ་འདི་ཨ་ནི་སྦེ་འདུག་ཟེར་ཞུ་ནི། ཨ་ནི་འབདཝ་ལས་བརྟེན་ཏེ་གིས་སྦེ་མི་སེར་གྱི་ཁ་ཐུག་ལས་ཡང་ད་ཨིན་པས་སྨོ། ད་གཞི་རྟེན་མཁོ་ཆས་འདི་ག་ནི་བ་ཁག་ཆེ། ད་ས་ཨ་ནི་20ཌེ་སི་མཱལ་ཏོག་འབག་འབག་པའི་གི་འདི་28པར་སེནཊ་ཏོག་འབག་འབག་པའི་གི་འདི་ཏེ་ཁྱད་མིན་ནུག་ཟེར་ཏེ་གིས་སྦེ་ཏེ་དེ་སྦེ་ར་ལུས་སོ་ཡི། ཏེ་ད་ལྟོ་འབད་རུང་ཡང་ཏེ་ཨ་ནི་འདི་ནམ་འོང་ག་ཟེར་དེ་སྦེ་སྒུག་སྟེ་གིས་ར་ཡོད་ཟེར་ཞུ་ནི། ཏེ་དང་པ་ར་ཆུ་གི་དཀའ་ངལ་ཨིན་པས། ཏེ་ད་ང་བཅས་ལེན་པུ་ལིང་ཚར་ཏེ་གིས་སྦེ་ད་ལོ་ཧ་ལམ་ཅིག་ཡར་སོ་ཡི། ཨ་ནི་གིས་མ་ཚད་པར་ཏེ་ད་ལྟོ་ཚུན་ཚོད་ང་བཅས་ཆུ་གི་འདི་ག་དེ་སྦེ་ཐོབ་སྨོ་ཟེར་བ་ཅིན་ཆུ་གི་རྐ་འདི་ཧེ་མ་ཁྲོམ་འདི་རྫོང་རྒེད་འོག་གི་མངའ་འོག་ལུ་འབད་བའི་གི་ནམ་དུས་ལུ་ཆུའི་རྐ་འདི་འདི་ར་ཨིན་ཟེར་ཞུ་ནི་ལགས། ཏེ་ཧེ་མ་ཨ་ནི་ཆུ་གི་རྐ་འདི་ནམ་ལས་རྐྱབ་རྐྱབ་སྨོ་ཟེར་བ་ཅིན་2003 and 4 ནང་ཨ་ནི་ལུ་ཨིན་མས་ལགས། ཨ་ནི་འབདཝ་ད་ལུ་ཏེ་ད་ཧེ་མ་ཡོད་པའི་གི་ཁྱིམ་དང་མི་རློབས་འདི་ད་ལྟོ་ཕྱོགས་ད་འདི་ལོག་སྟབས་ཀྱིས་ཏེ་ད་ལྟོ་ཡར་ཕབ་འགྱོ་སྟེ་གིས་སྦེ་ཡོད། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཆུ་མ་ལེན་མི་འདི་ཨ་ནི་ཨིན་མས་ཟེར་ཞུ་ནི་ལགས། དེ་ལས་གཅིག་འདི་ད་ཆུ་གི་རྐ་འདི་ཧེ་མ་ང་ད་ཅི་ཚུ་ཞུ་དོ་བཟུམ་སྦེ་ཏེ་རྒེད་འོག་གི་དོན་དུ་འབད་དོ་བ་ལགས། ད་ཨ་ནི་འབདཝ་ད་ལུ་ད་ཆུ་གི་རྐ་འདི་ཡང་ཏེ་ལོགས་སུ་སྦེ་ར་ཏེ་འགྱུར་བཅོས་སྦོམ་སྦེ་ར་ཏེ་བཟོ་དགོཔ་ཅིག་འདུག་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ནཱ་ཁྱིམ་རྐྱབ་སྟེ་ཡོད་མི་མི་རློབས་དེ་ལས་ཁྱིམ་རྐྱབ་མི་འདི་ཚུ་ཡང་ད་ལོ་རང་བཞིན་མེད་པར་ཡར་ཡར་འགྱོ་སྟེ་ད་ཨ་ནི་འབདཝ་ད་ལུ་ཆུ་མ་ལང་པར་དཀའ་ངལ་ཡོད་ཟེར་ཞུ་ནི། ཏེ་ད་ལྟོ་ཏེ་ཆུ་བདེ་སྐྱིད་གླིང་དང་ལྕམ་མཁར་འདི་ཨ་ཙི་ཙི་དྲག་ཟེར་ཞུ་ནི་ལགས། ག་ཅི་སྨོ་ཟེར་བ་ཅིན་ཆུ་འདི་ལེགས་ཤོམ་ཅིག་མེདཔ་འདི་འབད་ཞུ་རུང་ཡང་ཏེ་ཨ་ཙི་ཙི་མར་རྒྱལ་མཁར་དང་བདེ་སྐྱིད་གླིང་ལྕམ་མཁར་ཕྱོགས་འདི་ལུ་བདེ་སྐྱིད་གླིང་ལྕམ་མཁར་ནང་ཨ་ཙི་ཙི་དྲག་ཟེར་ཞུ་ནི། ཏེ་ཆུ་གི་ད་ཨིང་སྐད་ནང་འབད་བ་ཅིན་safe drinking water ཟེར་ཞུཝ་མས། ཏེ་safe drinking water འདི་ཕར་བཞག་ད་ཏེ་ཨ་ནི་འཐུང་ནི་གི་ཆུ་ཅིག་རྒྱོབ་རྒྱོབ་ཡོད་པ་ཅིན་གནམ་མེད་ས་མེད་བཀའ་དྲིན་ཆེ་ནི་མས་ཟེར་ཞུ་ནི། དེ་ལས་རྒྱལ་མཁར་གྱི་ཐད་ཁར་ལས་ལྷོདཔ་ད་འདི་ད་ཆུ་གི་དཀའ་ངལ་འདི་སྦོམ་སྦེ་ར་ཐོན་སོ་ཡི་ལགས། ད་ཆུ་གི་དཀའ་ངལ་སྦོམ་སྦེ་ཐོན་དགོ་མི་གནད་དོན་འདི་རྩ་བ་ར་ག་ཅི་སྦེ་ཟེར་བ་ཅིན་ཏེ་དམ་ཅིག་ལུ་ང་བཅས་ལྕམ་མཁར་ཁྲོམ་འདི་ཁོང་ར་གི་བླ་རྒྱུད་ཀྱི་དུས་ཡུན་དུས་ཚོད་འདི་ཚངམ་ལུ་བརྟེན་ཏེ་གིས་སྦེ་ཏེ་མང་ཤོས་ཅིག་ར་ཏེ་མར་རྒྱལ་མཁར་མར་ཚོང་པ་འདི་ཚུ་མར་སྤོ་འགྱོ། དེ་ལས་མི་རློབས་མར་མང་དྲགས། ཏེ་ལྷག་པར་དུ་ང་ད་ཅི་ཞུ་བཟུམ་སྦེ་ཏེ་ཨ་ནི་ཁྱིམ་རྐྱབ་མི་འདི་ཡང་ལེ་ཤ་ར་ཡོད་པས། འབདཝ་ལས་བརྟེན་ཏེ་གིས་སྦེ་ཏེ་ཆུ་འདི་གནམ་མེད་ས་མེད་དཀའ་ངལ་ཐོན་ཅི་ཟེར་ཞུ་ནི། ཏེ་ཆུ་འདི་ཨ་ནི་མེད་པ་ལུ་བརྟེན་ཏེ་གིས་སྦེ་ཏེ་ད་ཕྲང་སྟེ་གིས་སྦེ་ཞུ་དགོ་པས། ད་མི་སེར་འདི་ཚུ་གིས་ཁོང་ར་གི་ད་ན་ཧིང་གི་ལོ་རྒྱུས་ཨིན་ལགས། ཏེ་ན་ཧིང་འདི་ཨ་ནི་བོ་ལེ་རོ་ནང་སེལ་ཊེག་ཊར་ནང་སེལ་ཏེ་གིས་སྦེ་ཆུ་གི་དཀའ་ངལ་འདི་ཨ་ནི་སྦེ་ཐོན་ཡི་ཟེར་ཞུ་ནི། ད་ཆུ་འདི་ཨིན་ཅི་མིན་ཅི་དགོ་པས་ལགས། གཙང་སྦྲ་གི་ཐད་ལུ་འབད་རུང་ཆུ་དགོ་པས། ལྟོ་འབད་ནི་ར་ཆུ་དགོ་པས། ག་ཅི་ར་འབད་རུང་ཆུ་འདི་དགོ་ར་དགོ་པས་ཟེར་ཞུ་ནི། ད་དཔྱེ་སྦེ་ཞུ་བ་ཅིན་བི་ཇི་ལི་མེད་པ་ཅིན་ད་གེསི་ནང་ལྟོ་འདི་འབད་བཏུབ་པས་ཟེར་ཞུ་ནི་ལགས། དེ་ལས་བི་ཇི་ལི་མེད་རུང་ར་ཏེ་ཀེན་ཌལ་ཏིག་དང་ས་འདི་ཏིག་ཏིག་གིས་སྦེ་སྡོད་བཏུབ་པས། ཏེ་ཆུ་མེད་པ་ཅིན་འདི་ད་མི་ལགཔ་ལྡོག་འགྱོ་བཟུམ་སྦེ་ར་འདུག། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཆུ་གི་དཀའ་ངལ་འདི་སྦོམ་སྦེ་ར་ཡོད་ཟེར་ཞུ་དོ་ལགས། ད་གཅིག་འདི་བཙག་འཐུ་ལས་གྲུབ་པའི་གི་འཐུས་མི་ཟེརཝ་འབད་ནི་མིན་འདུག། བཙག་འཐུ་ལས་གྲུབ་པའི་གི་གཞུང་བཙག་འཐུ་ལས་གྲུབ་པའི་གི་ས་གནས་གཞུང་ཏེ་ནཱ་བུ་བཟུམ་སྦེ་བཙག་འཐུ་ལས་གྲུབ་པའི་གི་འགོ་ཁྲིདཔ་ཚུ་གི་འགན་ཁུར་འདི་ར་ས་གོ་ནང་ཡོད་མི་གི་དཀའ་ངལ་འདི་ཚུ་ རང་གི་འཆར་གཞི་དང་གཙོ་རིམ་ཅིག་བཟོ། འབྲེལ་བ་ཡོད་པའི་གི་ལྷན་ཁག་གཙུག་སྡེ་ཚུ་དང་འབྲེལ་བ་འཐབ་སྟེ་གི་སྦེ་དཀའ་ངལ་སེལ་ནི་གི་འགན་ཁུར་འདི་བསྣམ་དགོ་པས་སྨོ་ལགས། ཨ་ནི་འབདཝ་ད་ལུ་ད་དཀའ་ངལ་འདི་དེ་སྦེ་ཡོད་ཟེར་བ་ཅིན་ཡོད་ཟེར་བ་གིས་མི་བཏུབ་པས། འདི་དང་བསྟུན་ཏེ་སྦེ་གི་ཐབས་ཤེས་གནས་སྐབས་ཅིག་བཏོན་ཏེ་གི་སྦེ་འཆར་གཞི་གི་རིམ་པ་ལས་འབད་རུང་ལས་རིམ་འདྲ་མི་འདྲ་བརྩམས་ཏེ་གི་སྦེ་དཀའ་ངལ་སེལ་ས་གི་ཐབས་ཤེས་གནས་སྐབས་ཅིག་ག་ནི་ཡང་མ་བྱུངམ་ཨིན་ན་ཟེར། ད་ཆུ་གི་དཀའ་ངལ་དང་ཨ་ནི་དཀའ་ངལ་འདི་ཚུ་འདི་རྫོང་ཁག་ཚོགས་ཐོག་ནང་ལོ་རྒྱུས་ཐོན་ཐོནམ་ས་ར་ཨིན་ཟེར་ཞུ་ནི། ཏེ་བ་ཇེཊ་ཀྱི་ཐད་ཁར་ལས་ལྷོད་དེ་འབད་ཞུ་རུང་རྫོང་ཁག་ཚོགས་ཐོག་དང་རྫོང་ཁག་མཉམ་འབྲེལ་གྱི་ཐོག་ལས་སྦེ་ཏེ་ལོ་ལྟར་གྱི་མ་དངུལ་གནང་མི་རྐྱངམ་ཅིག་ལུ་ཏེ་ཨ་ནི་སྦེ་ཨ་ནི་ལུ་བརྟེན་ཏེ་སྡོད་པ་ཅིན་ཆུ་གི་དཀའ་ངལ་འདི་མ་པ་ར་སེལ་མི་ཚུགས་ཟེར་ཏེ་ང་བཅས་བསྟུན་གྲོས་འབད་དེ་གི་སྦེ་ད་ཆ་ང་བཅས་རྫོང་ཁག་ཚོགས་འདུ་གི་ནང་གྲོས་ཐག་ཨ་ནི་སྦེ་ཆོད་སྦེ་ཏེ་ཕར་ཡི་གུ་འདི་ཕར་ཕུལ་ཏེ་གི་སྦེ་ཡོད་ཟེར་ཞུ་ནི་ལགས། དེ་ལས་གཅིག་འདི་ད་ཧེ་མ་བཙག་འཐུ་ནང་བཅའ་མར་གཏོགསཔ་ད་འདི་ཏེ་ད་ཁས་བླངས་གསལ་བསྒྲགས་ཅིག་འབད་དགོ་པས་ལགས། ཏེ་ཁས་བླངས་གསལ་བསྒྲགས་མེད་པ་ཅིན་དེ་རུ་མི་ཚུ་ལུ་ཞུ་ནི་བཅར་ནི་ག་ནི་ཡང་མིན་ནུག། ཏེ་ག་ཅི་ར་འབད་རུང་ཏེ་རང་ནཱ་དགོ་པ་ཅིན་ཏེ་ཕར་འདི་ཕུལ་ར་ཕུལ་དགོ་པས། ཏེ་ཨ་ནི་སྦེ་ཏེ་ཨིང་སྐད་ནང་ཞུཝ་མས། ཝའིསི་ཝར་ས་ཟེར་ཨ་ནི་སྦེ་དགོ་པས་ལགས། ཏེ་ཨ་ནི་འབདཝ་ད་ལུ་ཏེ་ད་ཁས་བླངས་ཆམ་ཆིམ་ཅིག་སྦེ་འབདཝ་ད་ལུ་ཏེ་ཁས་བླངས་ཕུལ་ཏེ་གི་སྦེ་བཙག་འཐུ་གྲུབ་པའི་གི་ནམ་དུས་ལས་ཏེ་ལཱ་ཕྱག་ལཱ་འགོ་བཙུགསཔ་ད་ལུ་ཏེ་དཀའ་ངལ་ཨ་ཙི་ཙི་འདུག་ཟེར་ཞུ་ནི་ལགས། ཏེ་དཀའ་ངལ་འདི་ཡོད་དགོ་མི་འདི་ག་ཅི་སྦེ་ཟེར་བ་ཅིན་ད་དམ་ཅིག་ལུ་ད་དབང་ཚད་མིན་ནུག་པ་ལགས། ད་རྫོང་ཁག་གི་ཁྲོམ་ཨིན་ཟེར་ཏེ་གི་སྦེ་ང་བཅས་མུ་ནི་སི་པཱལ་ཨོ་ཕིསི་འདི་ཡོད་ལགས། ཏེ་ཨ་ནི་ནང་འདི་ག་ཅི་ད་ནི་ད་ནི་ཨིན་ཟེར་ཅིག་ད་ག་ནི་ཡང་མིན་ནུག། ཏེ་ཕྲང་སྟེ་གི་སྦེ་ཞུ་བ་ཅིན་ད་རུང་ང་བཅས་ས་གནས་གཞུང་གི་བཅའ་ཁྲིམས་2009མ་ནང་འདི་ད་ཁྲོམ་ལོ་ཀཱལ་གོ་ཝར་མེནཊ་LG མེམ་བར་འདི་ག་ཅི་གི་ཐད་ཁར་ལས་ལྷོད་རུང་ཡང་ཁོ་ར་གི་ཀོན་སི་ཊི་ཊུ་ཨེན་སི་ནང་ལུ་ཏེ་ཊེན་ཌ་རིང་འབད་རུང་འདྲ་བས་ཨེ་ནུ་ཨཱལ་པི་ལཱན་འབད་རུང་འདྲ་བས་ག་ཅི་པི་ལཱན་ནང་འབད་རུང་ར་ས་གནས་གཞུང་ཁོ་ར་ཀོན་སི་ཊི་ཊུ་ཨེན་སི་ནང་འདི་LG འདི་ཨིན་ཅི་མིན་ཅི་བཅའ་མར་གཏོགས་དགོ་ཟེར་ཨ་ནི་བཅའ་ཁྲིམས་ནང་ད་ཨ་ནི་བཀོད་དེ་འདུག། ཏེ་ཨིན་རུང་ཡང་ཏེ་ད་ལྟོ་ཚུན་ཚོད་ཏེ་ཨ་ནི་འདི་ལེགས་ཤོམ་ཅིག་འགྱོ་མ་བཏུབ། ཏེ་ག་དེ་སྦེ་ཨིན་ན་ཏེ་ང་ཞུ་ནི་མེད་ཟེར་ཞུ་ནི། ལགས། ཨ་ནི་ཚུ་ལས་བརྟེན་ཏེ་གི་སྦེ་ཕར་དཀའ་ངལ་སེལ་ནི་ནང་ཐབས་ཆག་པས་ཟེར། ཏེ་ཧེ་མ་ཁས་བླངས་འབད་མི་དང་འཁྲིལ་ཏེ་གི་སྦེ་མི་སེར་ལུ་སྒྲུབ་མི་ཚུགས་པས་ཟེར་གྱི་ཚ་གྱང་སྦེ་ཨིན་པས་སྨོ་ལགས། ལགས་ལགས། གཅིག་འདི་གཞི་རྟེན་མཁོ་ཆས་གུ་ར་ཞུ་དགོ་ནི་མས་ཟེར། ད་ཅི་ནཱ་ལས་གསུང་དོ་བཟུམ་འབད་བ་ཅིན་2014-15དེ་ཅིག་ནང་ལས་ར་ཏེ་མི་སེར་གྱི་ཁ་ཐུག་ལས་བསྟུན་གྲོས་རྐྱབ་དགོཔ་ཚུ་རྐྱབ་འབད་ཞིནམ་ད་ཕུལ་དགོཔ་ས་གི་རིན་པ་ཚུ་ཡོདཔ་ཅིག་བརྒྱ་ཆ་ལས་བཅད་སོང་པ་ཅིན་བརྒྱ་ཆ་28དེ་ཅིག་གི་རྩིས་ཕུལ་མི་འདི་གཞི་རྟེན་མཁོ་ཆས་ཚུ་མ་བཏུབ་བཏུབ་སྦེ་སྒྲུབ་ནི་གི་རེ་བ་རེ་ཆེ་བསྐྱེད་དེ་གི་སྦེ་ཨིན་པས་ཟེར། ད་ལྟོ་ལོ་ངོ་10དེ་ཅིག་རྒྱབ་ཁ་ལས་འབད་རུང་གཞི་རྟེན་མཐུན་རྐྱེན་ཚུ་མི་སེར་ལུ་མ་ལྷོད་འབད་མི་འདི་ང་བཅས་ཀྱིས་ར་མཐོང་ཚུགས་པས་ཟེར་ལགས། ད་ལྟོ་ལམ་གྱི་གནས་སྟངས་ཚུ་ཡང་ནཱ་ཁྲོམ་གསུམ་གྱི་ས་གོ་ནང་ལུ་སྟབས་བདེ་ཏོག་ཏོ་གནམ་མེད་ས་མེད་ར་འདི་མིན་འདུག། ཨིན་རུང་ག་རི་ཐལཝ་ཅིག་སྣུམ་འཁོར་ཐལཝ་ཅིག་མི་འགྱོ་བཏུབ་ཅིག་འདི་འདུག་ཟེར། དེ་འབདཝ་ད་སྣུམ་འཁོར་གྱི་ལམ་འདི་རྩ་བརྟན་སྦེ་ཕན་ཐོགས་སྦེ་ཡུན་བརྟན་སྦེ་འོང་དགོཔ་འདྲཝ་ཅིག་འབད་བ་ཅིན་ཏེ་བཟོ་རིག་གི་ཁ་ཐུག་ལས་ཁག་ཆེ་ཤོས་འདི་ར་ནི་ཡུར་བ་འདི་ཨིན་ཟེར་ཨ་ནི་སྦེ་བཤདཔ་མས་པ་ལགས། ཏེ་ལྟོ་ང་བཅས་ཀྱིས་བལྟཝ་ད་ནཱ་ཡུར་བ་གི་གནས་སྟངས་འདི་དུམ་གྲ་ཅིག་སྐྱོ་ར་སྐྱོ་ཡི་ཟེར། ཁྲོམ་གསུམ་གྱི་ས་གོ་ནང་ལས་ཕར་ཏེ་གཞན་མི་དཀའ་ངལ་འདུག། ཁྲོམ་གསུམ་གྱི་ས་གོ་ནང་ལས་ཕར་གྱི་ཡུར་བ་གི་གནས་སྟངས་ཚུ་འདི་དུམ་གྲ་ཅིག་ཐབས་ཆག་ཅིག་སྲིད་པ་ར་ཅིག་ཨིན་ཟེར། ཏེ་ཨ་ནི་ཚུ་ཡང་གསུང་གྲོས་རེ་བྱུང་དོ་ག་ཟེར། ནཱ་བུ་གིས་མཁྱེན་ག་ཟེར། དཀའ་ངལ་ཨ་ནི་ཚུ་ག་དེ་སྦེ་མཛད་དོ་ཟེར། ད་ནི་དཀའ་ངལ་གྱི་ཐད་ཁར་ལུ་ལྷོདཔ་ད་ལུ་ད་ར་མི་སེར་གྱི་ལས་བཙག་འཐུ་གྲུབ་གྲུབ་འབདཝ་ལས་བརྟེན་ཏེ་གིས་སྦེ་ཏེ་ག་ཅི་སྟབས་མ་བདེཝ་བྱུང་རུང་ར་ཏེ་ཊེ་ལི་ཕོན་འདི་འགོ་དང་པ་ར་ང་ལུ་ལྷོདཔ་མས་ཟེར་ཞུ་ནི། དེ་ལས་ཊེ་ལི་ཕོན་མ་ཚད་ཝི་ཅེཊ་ནང་ཡང་ཕར་ལས་འོང་དོ་ཟེར་ཞུ་ནི། ཨིནམ་ད་ལུ་ཏེ་དཀའ་ངལ་སེལ་བ་ཏེ་སེལ་ཐབས་མིན་ནུག་ལགས། ད་དཀའ་ངལ་མི་སེར་གྱི་དཀའ་ངལ་སེལ་དགོ་པ་ཅིན་ད་རང་ལུ་དབང་ཚད་ཅིག་ཡང་དགོ་པས། དེ་ལས་ག་ཅི་འབད་རུང་ར་ཏེ་ག་ཅི་ལོ་བསྟུན་གྲོས་སྦུག་ན་བཙུགས་ཏེ་གིས་སྦེ་འབད་དགོ་པས། ད་ཨ་ནི་འབདཝ་ལུ་ཨ་ཙི་ཙི་འབད་ཐབས་འདི་ཡང་སྟབས་བདེ་ཏོག་ཏོ་ཅིག་ཏེ་མ་མཇལ་ཟེར་ཞུ་ནི་ལགས། དེ་ལས་ཅིག་ད་ཡུར་བ་འདི་ཚུ་ཨ་ནི་འདི་ག་རི་ལམ་གྱི་ཡུར་བ་ཨིན་པས། ཏེ་ཡུར་བ་ཅིག་འདི་ད་ང་བཅས་གཡུས་སྒོ་ནང་ལས་ཕར་ཁྱིམ་རྐྱབ་མི་ཁྱིམ་གསརཔ་འབད་རུང་འདྲ་རྙིངམ་འབད་རུང་འདྲ། ཏེ་ཨ་ནི་འདི་ཚུ་ཡང་ད་བཙོག་ཡུར་འདི་ཚུ་ཏེ་མ་པ་ལས་ར་མེད་ཟེར་ཞུ་ནི། ཏེ་ཨ་ཙི་རེ་ཏེ་མ་པ་ལས་མེད་ཟེར་ཞུ་ད་ནི་ཡང་མེད་དེ་སྨོ། ཏེ་ཨ་ཙི་རེ་འདི་བཤད་དེ་གིས་སྦེ་ད་ཅི་ནཱ་གིས་གསུང་དོ་བཟུམ་སྦེ་ཏེ་ཨ་ཙི་ཙི་འགྱོ་བཏུབ་དུམ་གྲ་ཅིག་འདི་ཡོད་ཟེར་ཞུ་ནི། དེ་སྦེ་ད་ཏེ་ཨ་ནི་གི་འདི་ད་དུས་ཡུན་འདི་མ་བཏུབ་བཏུབ་སྦེ་འགོར་སོ་ཡི་ལགས། ལེནཌ་པུ་ལིང་གིས་འབད་སྦེ་དེ་ལས་གཞི་ཆེན་མཁོ་ཆས་ཐོབ་རནམ་ད་འདི་དུས་ཡུན་འདི་མང་ར་མང་སོ་ཡི། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་རུང་མི་སེར་འདི་ཚུ་གིས་ཡང་སྐད་ཆ་མི་བདེ་དེ་བདེན་བདེན་ཟེར་མནོ་བཏངམ་མས་ལགས། ད་ཁྱིམ་རྐྱབ་སྦེ་ཁྱིམ་གྱི་བཙོག་ཡུར་འདི་ཚུ་ཡང་མེད་ཟེར་ཞུ་ནི། བཙོག་ཡུར་འདི་ད་ཁྱིམ་གྱི་ཐབ་ས་ནང་གི་བཙོག་ཡུར། དེ་ལས་བཱཐ་རུམ་གྱི་བཙོག་ཡུར། ཏེ་ཨ་ནི་འདི་ཚུ་ཡང་ཏེ་འགྱོ་ས་གི་ས་གོ་མིན་འདུག་པ་ལགས། ཏེ་ཨ་ནཱ་ལས་ད་ཡུར་བ་མེད་ནི་འདི་གིས་ཏེ་རོགས་ཀྱི་ས་ནང་ལས་ཕར་བཏང་། ག་རི་ལམ་ཁ་ལས་ཕར་བཏང་། ཏེ་ཨ་ནི་འབདཝ་ད་ལུ་ཏེ་ལྟ་མ་ཏེ་དགའ་ཤོས་ར་འབད་བ་ཅིན་ད་མི་སེར་དང་མི་སེར་ཡང་ཏེ་མི་འཆམ་ནི་གི་དཀའ་ངལ་འདུག་ཟེར་ཞུ་ནི། ཨ་ནི་འདི་ང་བཅས་ད་ཁྱིམ་གྱི་བཙོག་འགྱུར་གྱི་སྐོར་ལས་ཞུ་ནི། དེ་ལས་ལམ་གྱི་ཐད་ཁར་ལུ་ལྷོདཔ་ད་འདི་ད་ལམ་འདི་ལེགས་ཤོམ་འདི་མ་བཟོ་ཟེར་ཞུཝ་མེན། ཏེ་ཨ་ཙི་རེ་འདི་བཟོ་ཡི། ཏེ་ད་རུང་བཟོ་ནི་གི་འཆར་གཞི་ཡོད་ཟེར་ཞུ་ནི་ལགས། དེ་འབདཝ་ད་རྩ་བ་ར་ད་ང་བཅས་ལམ་ཇི་ཨེསི་པི་རྐྱབ་དགོ་རུང་འདྲ་ག་ཅི་ཨལ་ཀ་ཏར་རྐྱབ་དགོ་རུང་འདྲ་ང་བཅས་ག་རི་ལམ་གྱི་འདི་ཡུར་བ་འདི་ཨིན་ཅི་མིན་ཅི་དགོ་པས་ལགས། ད་ཡུར་བ་མེད་པའི་གི་ལམ་བཟོ་དཔ་འདྲཝ་ཅིག་འབད་བ་ཅིན་ཏེ་རྒྱུ་འདི་ཐད་རི་བ་རི་འཕྲོ་བརླག་མེད་ཟེར་ཞུ་ནི། ད་དང་པ་ར་ཏེ་ཡུར་བ་མེད་པ་ཅིན་ལམ་དང་ཆུ་འདི་ཚུ་ག་ར་ཏེ་ད་ལམ་གུ་ལས་སྦེ་འགྱོ། དེ་ལས་ཡུདཔ་ཅིག་ཁ་ལས་ཏེ་ག་རི་འགྱོ་བ་མངམ་ད་ལུ་ཏེ་ཨ་ནི་ལམ་འདི་རུད་ཆད་སྦེ་སྦེ་དེ་ལས་ལམ་འདི་ཏེ་མེདཔ་བཏངམ་མས་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ལམ་དང་ཆུ་གི་ཡུར་བ་འདི་འདྲན་འདྲ་སྦེ་འགྱོ་བ་ཅིན་ཏེ་གནམ་མེད་ས་མེད་ལེགས་ཤོམ་འོང་ནི་མས་ཟེར་ཞུ་ནི་ལགས། མ་འོངས་པའི་ནང་འཆར་གཞི་འདི་ཡོད་དོ་འོང་ནི་མས་སྨོ་ལགས། ད་འཆར་གཞི་ཟེརཝ་ད་ལུ་ད་ཨ་ནི་ཇི་ཨེསི་པི་ད་ན་ཧིང་བཏང་ཡི། ད་བཏང་རུང་ཨིན་རུང་ཡང་ད་ཨ་ནི་བཏང་ནི་གི་འཆར་གཞི་ཅིག་འདི་ཡོད་ཟེར་ཞུ་ནི་ལགས། མ་དངུལ་ལས་བཞག་སྟེ་གིས་སྦེ། ནམ་ལས་ཐོན་འོང་ལགས། ནམ་ལས་འགོ་བཙུགས་ནི་སྨོ། ད་ཨ་ནི་འདི་ནམ་ལས་འགོ་བཙུགས་ད་ཨ་ནི་ད་ཇུན་ཨ་ནི་ཇུ་ལའི་ལས་ཨ་ནི་ལས་འགོ་བཙུགས་ནི་ཨ་ནི་འོང་ལགས། དུས་ཅི་གི་རྩིས་ལོ་མཇུག་བསྡུ་སྦེ་སྦེ་ཤུལ་མམ་གྱི་རྩིས་ལོ་འདི་ནང་ལགས། ད་ཅི་འདི་ནཱ་གིས་གསུང་དོ་བཟུམ་སྦེ་ར་ཨིན་པས་ཟེར། བཙག་འཐུ་ནང་བཅའ་མར་གཏོགས་ནི་ཟེརཝ་ད་འདི་ད་བསྟུན་ཏེ་སྦེ་གི་ཁས་བླངས་གསལ་བསྒྲགས་ཅིག་རོགས་ཏེ་ཚོགས་རྒྱན་བཙུགས་མི་ཚུ་ལུ་ཕུལ་དགོ་པས་ཟེར། རོགས་ཀྱིས་རང་གིས་ཕུལ་མི་གི་ཁས་བླངས་འདི་རོགས་ཀྱི་ཐུགས་ཁར་ཚུད་སོངམ་ལས་བརྟེན་ཏེ་གིས་སྦེ་ཚོགས་རྒྱན་གྱི་རྒྱབ་སྐྱོར་གནང་། ད་རེས་རང་འབད་གེ་བཅའ་གེ་ཟེར་རོགས་ཀྱིས་གདམ་འཐུ་གནངམ་ལས་བརྟེན་ཏེ་གིས་སྦེ་ས་གོ་ཨ་ནི་ནང་ལྷོདཔ་འབདཝ་ད་ཏེ་ས་གོ་ཨ་ནི་ནང་ལྷོདཔ་ད་ནཱ་གིས་གསུང་དོ་བཟུམ་སྦེ་ཨིན་པས། འབད་ཚུགས་པ་བཅའ་ཅི་འབད་མ་ཚུགསཔ་བཅའ་ནི་སྦེ་ཐོན། དབང་ཚད་ཡོདཔ་དང་མེདཔ་གི་ལོ་རྒྱུས་ལེ་ཤ་ཐོན་འབདཝ་ད་མི་སེར་གྱིས་ཉམས་མྱོང་མི་གཏོང་པས་ག་ཟེར་ལགས། མི་སེར་གྱི་ཁ་ཐུག་ལས་ཧེ་མ་འབད་གེ་བཅའ་གེ་ཟེར་ཐོན་ཐོནམ་ཨིན། ཁྱོད་ར་གིས་ར་འབད་དགོ་ཟེར་ཨ་ནི་སྦེ་ཨེབ་མི་རེ་མི་ཐོན་པས་ག་ལགས། ཐུགས་བདེན་ལགས། ད་ཨ་ནི་འདི་མི་སེར་གྱིས་སླབ་མས་ལགས། ད་ཡར་ལས་བཀའ་རྒྱ་ར་ཡོདཔ་མས། ད་ཡར་འཛོམས་འདུ་ལོ་མར་འཛོམས་འདུ་ལོ་ཨ་ནི་ཕྱག་རྟགས་རྐྱབ་དགོ་པས་ལགས་ཟེར་ཨ་ནི་སྦེ་བཀའ་རྒྱ་འོངམ་ད་ཏེ་ཨ་ནི་རྫོང་ཁག་གི་བཀའ་འདི་ང་གིས་སྦེ་བཅོ་དགོ་པས་ལགས་མི་སེར་ལུ། ཏེ་ཨ་ནི་སྦེ་བཅོ་འབདཝ་ད་ལུ་དེ་ལས་ཁོ་མི་སེར་གྱིས་གསུངམ་ཨིན་མས། ཝའེ་ཏེ་ད་ཁྲོམ་སྡེ་འཐུས་མི་ཁྱོད་འདི་ཏེ་ད་ང་བཅས་ཀྱི་བཙག་འཐུ་ལས་གྲུབ་གྲུབ་པའི་གི་མི་ཅིག་འབད་དོ་བ། ཏེ་ཆ་ད་ཁྱོད་ཀྱིས་ང་བཅས་དགོ་པའི་གི་ཏེ་དོན་ལུ་ཏེ་ཁྱོད་ལུ་སླབ་ད་ཏེ་ཁྱོད་ཀྱིས་འབད་མི་ཚུགས་པས། ཏེ་ལཱ་འབད་ནི་ཡོདཔ་ད་ཏེ་ཁྱོད་ཀྱིས་ཏེ་ཧིང་སངས་ས་སྦེ་ང་བཅས་ལུ་གསུང་གནངམ་མས། ཏེ་ཨ་ནི་ཏེ་ག་དེ་སྦེ་ཨིན་ན་སྨོ་ཟེར་ཨ་ནི་བཟུམ་མའི་དྲི་བ་ཡང་འོང་དེས། ཏེ་འོང་དེས་ལགས། ཏེ་ཨ་ནི་འབདཝ་ད་ལུ་ཨ་ཙི་ཙི་ད་ང་ད་ཅི་ཞུ་དོ་བཟུམ་སྦེ་ཝའིསི་ཝར་ས་མེད་ནི་འདི་གིས་མི་སེར་དང་འབྲེལ་བ་འཐབ་སྟེ་གིས་སྦེ་ཁོང་ལུ་ལཱ་བཀོད་དང་ཨ་ནི་སྦེ་གཞུང་གི་བཀའ་རྒྱ་དེ་ཚུ་ཁོང་ལུ་ཞུཝ་ད་ལུ་ཡང་ཏེ་ཨ་ཙི་ཙི་སྟབས་མ་བདེཝ་འདུག་ཟེར་ཞུ་ནི་ལགས། ཏེ་མི་སེར་ལུ་འདི་ད་ཡ་ད་ཁྱོད་ཀྱི་དཀའ་ངལ་འདི་ང་གིས་སེལ་ནི་གི་དབང་ཚད་འདི་མིན་འདུག་ཟེར་སླབ་ཞུ་ནི་ལགས། ཏེ་དེ་སྦེ་ད་བཀའ་རྒྱ་དེ་ཚུ་ཡོད་པ་ཅིན་མི་སེར་ལུ་ཐད་ཀར་དུ་ང་གིས་སྦེ་ཞུ་དགོ་པས། ད་ཨ་ནི་སྦེ་ཞུཝ་ད་ལུ་ཏེ་མི་སེར་གྱི་འདི་དྲི་བ་འདི་ང་ལུ་ཨ་ནི་སྦེ་འོང་པ་ལགས། ད་ཨ་ནི་སྦེ་འོངམ་ད་ར་ཏེ་ང་གིས་ལན་རྐྱབ་ས་མིན་འདུག་པ་ལགས། ཏེ་ག་དེ་སྦེ་ཐུགས་བཞེད་གནངམ་སྨོ་ལགས། ད་སང་ཕོད་ད་རུང་ནཱ་ས་གནས་གཞུང་ཚོགས་པའི་གི་གནས་ཡུན་འདི་ཚང་སྦེ་སྦེ་ལོག་སྟེ་བཙག་འཐུ་རན་དོ་ཟེར། ད་མི་སེར་ལུ་ཁས་བླངས་འབད་མི་འདི་དབང་ཚད་ཡོདཔ་དང་མེད་གནས་སྟངས་སྟབས་མ་བདེཝ་གཞན་ལས་བརྟེན་ཏེ་གིས་སྦེ་གྲུབ་ཚུགས་པར་ལཱ་ཁག་འདུག་ཟེར་ནཱ་ལས་བཀའ་གནངམ་ཨིན་པས་ཟེར། ད་སང་ཕོད་བཙག་འཐུ་རན་དོ། ད་དུས་ཅི་གི་ཕྱག་ཞུ་ནི་གི་དུས་ཚོད་འདི་ཟླ་ངོ་10་11་གུ་ཤེས་ཅི། ཨ་ནེམ་ཅིག་ནང་འཁོད་ནང་ལྷ་ས་སྐྱེལ་ཚུགསཔ་ཅིག་ག་ནི་ཡང་མི་འོང་ནི་མས། སང་ཕོད་ར་འདི་བཙག་འཐུ་གི་དོན་ལུ་འདི་ང་འདི་མནོ་བསམ་སྦོམ་ཅིག་བཏང་དགོ་པས་ཟེར་མི་གི་ཐུགས་བཞེད་རེ་གནང་དགོཔ་མི་ཐོན་པས་ག་ལགས། ཐུགས་བདེན་ལགས། ད་ཨ་ནི་འདི་ད་ནཱ་གིས་ད་ལྟོ་ཞུ་དོ་བཟུམ་སྦེ་ཨིན། ད་བཙག་འཐུ་གི་ལོག་ད་ང་བཅས་བཅའ་མར་གཏོགས་སྦེ་ད་ང་བཅས་སྡོད་ནི་གི་གདོང་ཁ་ཕལ་ཆེར་ལགས། ད་ཨ་ནི་འབདཝ་ད་ད་ལོག་གཏོགས་ན་མ་གཏོགས་ན་གི་ཨིན་པས། ད་ལོག་སྟེ་ཏེ་བཅའ་མར་མི་གཏོགས་ཟེར་ཞུ་ནི། ཏེ་མི་གཏོགས་ཟེར་ཞུ་མི་འདི་ག་ཅི་སྦེ་ཟེར་བ་ཅིན་ད་དཀའ་ངལ་གནམ་མེད་ས་མེད་སྦོམ་འདུག་ཟེར་ཞུ་ནི། ད་ཧེ་མ་འབད་བ་ཅིན་ང་བཅས་ཀྱི་ཁྲོམ་ཟེར་མེད་པ་ལགས། རྒེད་འོག་གི་མངའ་འོག་ལུ་ཨིན། ད་རྒེད་འོག་གི་མངའ་འོག་ལུ་འབདཝ་ད་ལུ་རོགས་འཐུང་ཆུ་འདི་ཚུ་ཡང་རྒེད་འོག་ལས་གནང་། ག་ཅི་ར་འབད་རུང་རྒེད་འོག་ལས་མཛད་འབདཝ་ད་ལུ་ཏེ་གནམ་མེད་ས་མེད་དཀའ་ངལ་ཅིག་ག་ཅི་ཡང་མ་ཐོན་ཟེར་ཞུ་ནི། ཏེ་ད་ལྟོ་འབད་བའི་སྒང་ལས་ཏེ་རྫོང་ཁག་ཁྲོམ་སྡེ་རྫོང་ཁག་ཁྲོམ་ཨིན་ཟེར་ཏེ་གིས་སྦེ་འཐུས་མི་ཅིག་བཙག་འཐུ་གྲུབ་སྦེ་བཞག། ཏེ་ཨ་ཟེར་བ་ཚིག་མིན་ནུག། ད་ཨ་ནི་འབདཝ་ད་ལུ་ཏེ་ད་མི་སེར་གྱིས་འདི་ཏེ་ད་ཨ་ནི་རེ་བ་རེ་ཆེ་འདི་ཏེ་མ་པ་ལས་གྲུབ་མི་ཚུགས་པས། ད་དེ་བ་འདི་ཨ་ནི་ནང་བཅའ་མར་མ་གཏོགས་པར་ཏེ་ད་ཊརམ་གཉིས་རོགས་མི་སེར་གྱིས་གནང་ད་ཡི། ཏེ་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ད་ཨ་ནེམ་ཅིག་སྦེ་ཏེ་དགོངསམ་ཞུ་སྦེ་སྡོད་པ་ཅིན་ཏེ་དྲག་ནི་མས་ཟེར་ཞུ་ནི་ལགས། ཏེ་ ལོག་སྟེ་བཙག་འཐུ་ནང་འདི་མི་འབྱོན་ཟེར། ད་ལོག་སྟེ་བཙག་འཐུ་ནང་འདི་ད་ཕྱག་མི་ཞུ་ཟེར་ཞུ་ནི་ལགས། ཨ་ནི་ཕྱག་མི་ཞུ་ཟེརཝ་ད་ལུ་ད་ང་བཅས་ར་འབྲུག་པའི་གི་མི་སྡེ་གི་ནང་འཁོད་ནང་ནི་འགན་འཁྲི་གི་ལོ་རྒྱུས་འདི་སླབ་དགོཔ་ཁག་ཆེ་བས་ལགས། ད་ཧེ་མ་འབད་གེ་བཅའ་གེ་ཟེར་མི་འདི་ད་རེས་འབད་མ་ཚུགས་པའི་གི་གནས་སྟངས་ཅིག་ཤརཝ་ལས་བརྟེན་ཏེ་གིས་སྦེ་མེད་པས་ཟེར་ཐག་བཅད་པས་ན། ཡང་ཅིན་མེན་ད་ད་རེས་ ད་ངེ་གི་གོ་སྐབས་འདི་ར་མི་སེར་གྱི་གནད་ཡོད་གཉིས་ནི་དེ་རེ་གནང་ཡི། ད་གོ་སྐབས་རོགས་གཞོནམ་འདི་ཚུ་ལུ་ཡང་ཅིན་མེན་རོགས་གཞན་མི་གོ་སྐབས་ལེན་མི་ཡོད་པ་ཅིན་ཕུལ་དགོ་ཟེར་ཨ་ནི་གཉིས་ལས་ག་འདི་གདམ་ཁ་རྐྱབ་སྟེ་གི་སྦེ་བཅའ་མར་མི་གཏོགས་ཟེར་གསུངམ་སྨོ་ལགས། ད་མ་པ་ནཱ་གིས་གསུང་མི་འདི་བདེན་ཟེར་ཞུ་ནི། གཅིག་འདི་ད་རོགས་ན་གཞོན་ཚུ་ལུ་ཡང་གོ་སྐབས་ཅིག་བྱིན་དགོ་ཡོད་པ་ལགས། དེ་ལས་གཉིས་པའི་ཐད་ཁར་ལུ་ལྷོདཔ་ད་ལུ་ཏེ་བཙག་འཐུ་གྲུབ་སྦེ་ཏེ་རང་གི་མི་སེར་ལུ་ཕན་ཐོགས་མ་ཚུགས་པ་ཅིན་ཏེ་ཨ་ཙི་ཙི་རང་ལྟོ་ལོག་ཟས་བཟའ་སྦེ་ཏེ་རང་སེམས་ཡང་ཏེ་སྦོམ་སྦོམ་མིན་ནུག་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་ད་དམ་བཅའ་ད་ཅི་ང་ཞུ་དོ་བཟུམ་སྦེ་ཨ་ནི་ན་གཞོན་ལུ་གོ་སྐབས་བྱིན་དགོ། གཉིས་པའི་ཐད་ཁར་ལུ་ལྷོདཔ་ད་ལུ་ད་བཙག་འཐུ་གྲུབ་ཞིནམ་ད་ལས་ཏེ་འགན་འཁྲི་ཅིག་འབག་སྟེ་མར་ལས་མི་སེར་ལས་མར་ལས་བསྐུལ་ད་འབདཝ་ད་ལུ་ཏེ་ང་གིས་ཡར་འབད་ནི་མར་འབད་ནི་ཟེར། ཏེ་ཨ་ནི་ང་བཅས་ཀྱིས་མི་སེར་ལུ་མ་ཞུ་བ་ཅིན་མི་སེར་གྱིས་བོཊ་ཡང་མི་ཐོབ་ནི་མས་པ་ལགས། ད་ཨ་ནི་འབདཝ་ད་ང་བཅས་ཀྱིས་ཞུ། དེ་ལས་ཞུ་བའི་ནམ་དུས་ལུ་ང་གིས་འབད་མ་ཚུགས་ཟེརཝ་ད་ལུ་ཏེ་མི་སེར་ལུ་ཤོབ་རྐྱབ་རྐྱབ་བཟུམ་འགྱོཝ་མས་པ། དེ་བ་འདི་ད་ཨ་ནི་བཙག་འཐུ་ནང་བཅའ་མར་མ་གཏོགས་པར་ཏེ་ད་ལྟོ་ཚུན་ཚོད་མི་སེར་གྱིས་རོགས་གནས་ཡུན་ཚར་གཉིས་གཉིས་རེ་གནང་ཡི། ཏེ་ཨ་ནི་གིས་ར་ཏེ་གནམ་མེད་ས་མེད་བཀའ་དྲིན་ཆེ་ཟེར་ཏེ་གི་སྦེ་ཏེ་ད་རུང་ཏེ་ང་འདི་བཅའ་མར་མི་གཏོགས། ཏེ་གཞན་ལུ་གོ་སྐབས་ཕུལ་ནི་ཡོད་ཟེར་ཞུ་ནི། ལགས་ལགས། བཀའ་དྲིན་ཆེ་ལགས། ཨ་ནི་གི་ཐད་ཁར་ཡོདཔ་ད་ཧིང་སངས་ས་མས། གནས་ཡུན་གཉིས་གཉིས་དེ་ར་ཕྱག་ཞུ་ནི་གི་གོ་སྐབས་ཐོབ་ཅི། འབད་ཚུགས་ཚུགས་ཅིག་རྩ་འགེངས་ཏེ་ར་ཕྱག་ཞུ་ཡི། ད་ད་ལས་ཕར་གོ་སྐབས་འདི་གཞན་ལུ་སྤེལ་ནི་ཨིན་ཟེར། ད་ཅི་འདི་ནང་ལུ་ཨ་ནི་ཅིག་ཞུ་དགོ་པས་ཟེར། ད་ཅི་ང་བཅས་ཡར་མགུ་ལས་ལོ་རྒྱུས་སླབ། དཀའ་ངལ་ཡོད་པའི་གི་ལོ་རྒྱུས་སླབ། དེ་ལས་ནཱ་ཁྲོམ་སྡེ་འཐུས་མི་ཚུ་གི་འགན་ཁུར་དང་དབང་ཚད་ཀྱི་ལོ་རྒྱུས་ཅིག་སླབ་འབདཝ་ད་འབད་ཚུགསཔ་དང་མ་ཚུགས་པའི་གི་ལོ་རྒྱུས་རེ་ཐོན་འབདཝ་ད་ང་ར་དོགས་པ་ཅིག་ག་ཅི་ཆགས་ཅི་ཟེར་བ་ཅིན་ད་ཁྲོམ་སྡེ་གི་ད་རེས་དུས་ཚོད་དང་བསྟུནམ་ད་ལུ་གཞི་བསྒྱུར་གྱི་རིམ་པ་འདྲཝ་མ་འདྲཝ་སྨོ་ལགས། གོང་འཕེལ་གྱི་འཆར་གཞི་ལས་རིམ་ཚུ་ཡང་འདྲ་མི་འདྲ་ལེ་ཤ་འོང་འབདཝ་ད་ད་ནི་ཁྲོམ་སྡེ་གི་ཡིག་ཚང་འབད་དེ་སོ་སོ་སྦེ་དགོཔ་མེདཔ་འདྲས་མེད་རུང་བཏུབ་ནི་འདྲས་ཟེར་ཨ་ནི་བཟུམ་མའི་མནོ་བསམ་ཅིག་བཏང་ཡི། མ་པ་རོགས་ཁྲིམས་ནང་འདི་དགོཔ་སྦེ་ཧིང་སངས་ས་བཀོད་དེ་ཡོད་སྨོ་ལགས། ཨིན་རུང་ད་གནས་སྟངས་དང་འཁྲིལ་འབདཝ་ད་ནཱ་གི་གསུང་ཐངས་གུ་གཞི་བཞགཔ་ད་འདི་ཏེ་ཁྲིམས་ཁྲོམ་སྡེ་ཡིག་ཚང་འདི་ལོགས་སུ་སྦེ་དགོ་ག་མི་དགོ་ག་ཅིག་མནོ་བསམ་བཏང་དགོ་པའི་གི་དུས་ཚོད་ཁར་མ་ལྷོད་ག་ཟེར་མི་ཅིག་མནོ་བསམ་བཏང་དོ་ཟེར། ནཱ་གིས་ཐུགས་བཞེད་ཅིག་ག་དེ་སྦེ་གནང་དོ་ལགས། ད་ཁྲོམ་སྡེ་ཨོ་ཕིས་འདི་ཡོད་པ་ཅིན་འདི་ལེགས་ཤོམ་ཨིན་མས་ལགས། དེ་འབདཝ་ད་ཁྲོམ་སྡེ་ཡིག་ཚང་འདི་སོ་སོ་སྦེ་བཏོན་བཞག་ཞིནམ་ད་ལས་ད་ཨ་ནི་ལུ་ཡང་འགན་ཁུར་ཅིག་འདི་དགོ་པས་པ། ཏེ་ད་རྫོང་ཁག་ཁྲོམ་ཨིན་ཟེར་ཏེ་གི་སྦེ་ཏེ་ཁྲོམ་སྡེ་གི་ཨོ་ཕིས་ཅིག་ཡོད། ཏེ་ད་ཨ་ནི་ལུ་དབང་ཚད་ཅིག་མེད་པ་ཅིན་ཏེ་མི་འབད་ས་མར་སྡོདཔ་མས། ཏེ་ཕྱག་ལཱ་འབད་ནི་གི་དབང་ཚད་མེད་པ་ཅིན་ཏེ་ཁྲོམ་སྡེ་ཡིག་ཚང་འདི་ཏེ་ཁག་ཆེཝ་འདི་མིན་ནུག་ཟེར་མནོཝ་མས། ད་དཔྱེ་སྦེ་ཞུ་བ་ཅིན་ད་ག་ཅི་ར་འབད་རུང་ང་བཅས་རྫོང་ཁག་བདག་སྐྱོང་དང་འཁྲིལ་དགོ་པས་ལགས། ཏེ་ང་བཅས་ཀྱི་ཁྲོམ་སྡེ་གི་ཁྲི་འཛིན་འདི་དྲག་ཤོས་རྫོང་བདག་ཁོ་ར་ཨིན། ཨ་ནི་འབདཝ་ད་ལུ་ག་ཅི་ར་འབད་རུང་ཏེ་རྫོང་ཁག་དང་ཡ་ཁྲི་འཛིན་ཁོ་ར་འབདཝ་ལས་བརྟེན་ཏེ་གི་སྦེ་རྫོང་ཁག་ནང་ལུ་འགྱོ་དགོ་པས་ལགས། ཏེ་རྫོང་ཁག་ནང་འགྱོ་འབདཝ་ད་རྫོང་ཁག་ལས་ཡར་བཀའ་རྒྱ་བྲིས་ཏེ་གི་སྦེ་ང་བཅས་འབད་དགོ། དེ་ལས་མི་སེར་གྱི་འདི་ད་དཀའ་ངལ་རེ་འོངམ་ད་ལུ་མར་ཁྲོམ་སྡེ་ནང་འོང་དགོ། ཏེ་ཁྲོམ་སྡེ་ནང་འོངམ་ད་དོ་རུང་ཁྲོམ་སྡེ་ལས་སྦེ་ཏེ་ང་བཅས་ཡར་རྫོང་ཁག་ནང་འགྱོ་དགོ་ཟེར་ཞུ་ནི། ད་ཨ་ནི་སྦེ་འབདཝ་ད་ལུ་ཏེ་ཧེ་མ་འབད་བ་ཅིན་རོགས་རྒེད་འོག་གི་མངའ་འོག་ལུ་འབད་ནི་འདི་གིས་ད་ལཱ་དཀའ་ངལ་འདི་ཚུ་ཡང་རོགས་རྒེད་འོག་གིས་སེལ་འོང་པ་ལགས། དེ་ལས་སླབ་ནི་བཅའ་ནི་ཡོད་རུང་རོགས་རྒེད་འོག་གི་མི་འདི་ཚུ་ལུ་གསུང་། དེ་ལས་ག་ཅི་ར་འབད་རུང་ཏེ་སྟབས་བདེ་ཏོག་ཏོ་སྦེ་ཡོད། ཏེ་ད་ལྟོ་འབད་ཚེ་ཁྲོམ་སྡེ་ཡིག་ཚང་ཅིག་བཟོ་བཞག་རྫོང་ཁག་སོ་སོ་སྦེ། དེ་ལས་ཁྲོམ་སྡེ་ཨིན་ཟེར་ཏེ་ལེནཌ་པུ་ལིང་འདི་ཚུ་ཡང་འབད་འབདཝ་ད་ལུ་ཏེ་ཁྲོམ་སྡེ་ཡིག་ཚང་གིས་འདི་ཏེ་ད་མི་སེར་ལུ་ཕན་འདི་ད་ཨ་ཙི་རེ་ཏེ་ཏོ་ཡི་ད་མ་ཐོབ་ཟེར་ཞུ་ནི་རྩ་ནི་མེད། ཨིནམ་ད་ལུ་ད་ཁྲོམ་སྡེ་ཟེར་ཞིནམ་ད་ལས་ད་ཁོ་ར་ཁྲོམ་སྡེ་གི་ཡིག་ཚང་གི་ཏེ་དབང་ཚད་ཅིག་ཡང་དགོ་པས་པ་ལགས། ཏེ་དབང་ཚད་ཡོད་པ་ཅིན་མི་སེར་འདི་ཚུ་སྒུག་སྟེ་སྡོད་མ་དགོ་པས། ད་ཨ་ནི་འབདཝ་ལས་བརྟེན་ཏེ་གི་སྦེ་ཏེ་ད་ཨ་ནི་སྦེ་དབང་ཚད་ཁྲོམ་སྡེ་ལུ་སྤྲོད་ནི་མེད་པ་ཅིན་ཏེ་ཁྲོམ་སྡེ་གི་ཡིག་ཚང་འདི་སོ་སོ་སྦེ་དགོཔ་འདུག་ག་ཟེར་ཡང་མནོ་བསམ་མས་ལགས། ལགས། ད་ནི་དབང་ཚད་ཡོདཔ་དང་མེདཔ་ཟེརཝ་ད་ལུ་དབང་ཚད་ཡོད་མི་དང་མེད་མི་གི་ལོ་རྒྱུས་འདི་ཕར་གཞི་བཞག་ས་འདི་ཁྲིམས་ལས་སྦེ་འོང་དགོ་པས་པོ། ཨ་ནི་འབདཝ་ད་ས་གནས་གཞུང་གི་བཅའ་ཁྲིམས་ཚུ་ནང་བལྟ་བ་ཅིན་རྒེད་འོག་ཟེརཝ་འབད་ནི་མིན་འདུག། རྫོང་ཁག་ཚོགས་འདུ་ཟེརཝ་འབད་ནི་མིན་འདུག། ཁྲོམ་སྡེ་ཚོགས་སྡེ་ཟེརཝ་འབད་ནི་མིན་འདུག། དེ་ཚུ་གི་དབང་ཚད་ཅིག་བདག་སྐྱོང་གི་དབང་ཚད་སྨོ་ལགས། འཆར་དངུལ་གྱི་དབང་ཚད་འཆར་གཞི་གི་གཙོ་རིམ་སྒྲིག་ཐངས་ཀྱི་དབང་ཚད་ཅིག་འདི་ཡོད་ཟེར། ད་ལྟོ་ཨ་ནི་སྦེ་དབང་ཚད་ཡོད་མི་ཚུ་ས་གོ་ནང་སྤྱོད་མ་ཚུགས་པའི་གི་དཀའ་ངལ་ལས་ཐོན་དོ་འདྲས་མེན་ན་ཟེར། ས་གནས་གཞུང་གི་བཅའ་ཁྲིམས་2009ཅན་མ་དང་འཁྲིལཝ་ད་འདི་ཏེ་རང་རང་སོ་གི་ཀོན་སི་ཊི་ཊུ་ཨེན་སི་ནང་ནི་ཨེལ་ཇི་མེམ་བར་ཁོ་གིས་སྦེ་ག་ཅི་ར་རང་རང་ས་གོ་ནང་ཕྱག་ལཱ་མཛད་པ་ཅིན་ཁོ་འདི་ཨིན་ཅི་མིན་ཅི་བཅའ་མར་གཏོགས་དགོ་ཟེར་འདུག་ལགས། ད་ཊེན་ཌར་འབད་རུང་འདྲ་བས། མོ་ནི་ཊ་རིང་འབད་རུང་འདྲ་བས། དེ་ལས་ལོ་ལྟར་གྱི་འཆར་གཞི་འབད་རུང་འདྲ་བས། ཏེ་ཁོ་འདི་ཨིན་ཅི་མིན་ཅི་བཅའ་མར་གཏོགས་དགོ་པས། ཕར་ལྟ་རྟོག་དང་དབྱེ་ཞིབ་ག་ཅི་ནང་འབད་རུང་ཚུད་དགོ་པས། ཚུད་དགོ་པས། ཨ་ནི་སྦེ་འདུག་ཟེར་ཞུ་ནི་ལགས། དེ་འབདཝ་ད་ད་ལྟོ་ཚུན་ཚོད་ད་ཨ་ནི་བཟུམ་ཅིག་གནམ་མེད་ས་མེད་ཅིག་མ་མཇལ་ཟེར་ཞུ་ནི། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་ད་ནཱ་བཅའ་མར་གཏོགས་ནི་མེད་པོ་ལགས། ད་བཅའ་མར་འདི་ད་ཤོག་ཟེར་སླབ་ད་གཏོགས་པས་ལགས། ཏེ་གཞན་དེ་ཅིག་ཏེ་བཅའ་མར་གཏོགས་ནི་མེད་ཟེར་ཞུ་ནི། ཏེ་རྫོང་ཁག་གི་ལག་པར་ཆགས་ལུས་སྦེ་ལུས་དོ་འདྲས་མེན་ན་ལགས། རྫོང་ཁག་གི་དང་འདོད་དང་སྤྲོ་བ་རེ་ལེན་པ་ཅིན་ཤོག་ཟེར། ཨིན་མེན་ཁོང་ར་ ཏེ་འབད་དགོ་མནོ་བ་ཅིན་འབད་འབད་དགོ་མ་མནོ་བ་ཅིན་ལུས་དོ་འདྲས་ཟེར་གྱི་དོགས་པ་ཅིག་ཆགས་ནི་མེན་པ་ལགས། ཨ་ནི་ཅིག་དུམ་གྲ་ཅིག་གསལ་སོང་པ་ཅིན་ལགས། ད་ཨ་ནི་འདི་ཨ་ནི་མེན་ལགས། ད་མི་ཊིང་ལོ་དེ་ལས་ཊེན་ཌ་རིང་ལོ་ཨ་ནི་འདི་ཚུ་ཡང་ཏེ་ད་ཨ་ནི་སྦེ་རྫོང་ཁག་གིས་ཤོག་ཟེར་བཀའ་གནངམ་ད་འགྱོ་ལགས། དེ་ལས་ཅིག་འདི་ད་མི་ཊིང་ནང་ལུ་ཕར་འགྱོ་རུང་ཡང་ཏེ་རང་མི་ཕྲངམ་ཅིག་འབད་སྦེ་ཏེ་རང་གིས་ཞུ་འགྱོཝ་མེན་པ་ལགས། ཏེ་ཨིནམ་ད་ཨིནམ་ཨིནམ་ད་ཨིནམ་མེནམ་མེནམ་ད་འབད་དགོ། ཏེ་ཨ་ནི་སྦེ་སླབ་པའི་སྒང་ལས་ཡང་ཅིན་ཕར་ཕོག་པས་ཡང་ཅིན་མར་ཕོག་པས། ད་ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་མི་ཕྲངམ་འབད་ནི་འདི་གིས་ཨ་ཙི་ཙི་ཨ་ཕི་ནང་བཅའ་མར་གཏོགས་པ་ལུ་ཡང་དཀའ་ངལ་འདུག་ཟེར་ཞུ་ནི། ད་བཅའ་མར་གཏོགས་སྦེ་སྦེ་ཏེ་ལགས་སོ་ལགས་སོ་འབད་བ་ཅིན་ཏེ་ནམ་ར་འབད་རུང་ར་བཅའ་མར་གཏོགས་ཆོགཔ་ཨིན་པས། སྨ་རེ་ལགས་སོ་གུ་བཀལ་སྡོད་པ་ཅིན། ལགས་ལགས་སོ་གུ་བཀལ་སྡོད་པ་ཅིན་ཏེ་ག་ཏེ་འབད་རུང་ཏེ་བཀའ་གནངམ་མས། ཏེ་རང་ཨ་ནི་མི་ཕྲངམ་ཅིག་སྦེ་ཏེ་རང་གི་དོན་ལས་ག་ཅི་འབད་མི་ཤེས། ཨ་ནི་འབདཝ་ལས་བརྟེན་ཏེ་གིས་སྦེ་ཏེ་བཅའ་མར་གཏོགས་ནི་འདི་ཉུང་ར་ཉུང་ཟེར་ཞུ་ནི། ཏེ་ཨིན་རུང་ཡང་ཏེ་ད་རང་གིས་ཞུཝ་ད་ཏེ་ཨེག་ཤཱན་ལེན་མི་མེད་པ་ཅིན་ཏེ་རང་བཅའ་མར་གཏོགས་ཏེ་ཁུངས་མིན་ནུག་ཟེར་མནོ་བསམ་མས་ལགས། ལགས། ཅིག་ནཱ་གིས་རྒྱབ་བཤུད་རྐྱབ་ད་ནི་ཟེར་མི་འདི་གནམ་མེད་ས་མེད་ལེགས་ཤོམ་ཨིན་པས་ཟེར་ཅིག་མནོ་བསམ་བཏང་དགོཔ་ཐོན་སོང་། ག་ཅི་སྨོ་ཟེར་བ་ཅིན་ད་འབད་གེ་བཅའ་གེ་ཟེར་མི་ཟེར་ག་ཅི་ལོ་ནཱ་ཚོགས་རྒྱན་གྱི་གདམ་ཁ་ཕུལཝ་ད་ཐོན་དགོ་པས་སྨོ་ལགས། ལོག་ཚོགས་རྒྱན་གྱི་རྒྱབ་སྐྱོར་ནང་རང་ས་གོ་ཅིག་ནང་ལྷོད་འབད་མ་ཚུགས་པ་ཅིན་རྒྱབ་བཤུད་རྐྱབ་མི་འདི་ར་འགན་འཁྲི་འབག་པའི་གི་ཁུངས་སྦེ་སྡོད་ནི་མས་ཟེར། ད་ཨིན་རུང་མཇུག་གི་གོ་སྐབས་ཅིག་ནང་ལུ་ཨ་ནི་ཞུ་དགོ་ནི་མས། མ་པ་བསྟུན་གྲོས་རྐྱབ་དགོཔ་འདི་ལེ་ཤ་འདུག་ལགས། ང་བཅས་ར་རྒྱལ་ཁབ་འདི་ཁྲིམས་ཀྱི་རིང་ལུགས་ལུ་གནས་པའི་གི་རྒྱལ་ཁབ་ཅིག་ཨིན། གཙུག་སྡེ་རང་རང་སོ་སོ་དང་བསྟུན་ཏེ་སྦེ་གི་འགན་འཁྲི་དང་འགན་ཁུར་འབག་ནི་གི་དོན་ལུ་ར་ཁྲིམས་ཀྱི་གཞི་རྩ་ཚུ་མ་བཏུབ་བཏུབ་སྦེ་ཡོད། ཁྲིམས་སྦེ་ར་བརྩམས་ཏེ་གི་སྦེ་ཡོད་ཟེར། ཨིན་རུང་ས་གོ་ནང་འོངམ་ད་ནཱ་རྐྱངམ་ཅིག་མེན་པས་ལགས། རང་གི་གཙུག་སྡེ་དང་འབྲེལ་བའི་གི་ཁྲིམས་ཚུ་དང་ཅིག་ཧ་གོ་ག་མི་གོ་ག་ཡང་ང་བཅས་ཀྱིས་ཏན་ཏན་སྦེ་བདའ་མི་ཟུན་པས། ལ་ལུ་གིས་ཧ་གོ་སྟེ་འབད་རུང་དེ་དང་བསྟུན་ཏེ་སྦེ་གི་དབང་ཚད་སྤྱོད་དེ་གི་སྦེ་ས་གོ་ནང་ལུ་ཕན་ཐོགས་མི་འདི་དུམ་གྲ་ཅིག་དཀོན་སུ་ཅིག་སྦེ་ར་འདུག་ཟེར། ནཱ་གིས་བཅུད་འདི་ར་བསྐྱལ་གནངམ་ཨིན་པས་ཟེར། ད་མཇུག་གི་གོ་སྐབས་ཅིག་འདི་ད་ས་གོ་ནང་གི་མི་ཚུ་ལུ་རེ་བ་རེ་ཆེ་ཅིག་མ་འོངས་པའི་གི་སྐོར་ལས་དྲིཝ་ད་མ་འོངས་པའི་ནང་ལུ་འདི་འཆར་གཞི་དང་ལས་རིམ་ལེ་ཤ་ཐོན་སྦེ་སྦེ་ད་ལྟོ་ཡོད་པའི་གི་དཀའ་ངལ་ཚུ་འདི་སེལ་ཚུགས་མེན་ན་ཟེར་མི་ཅིག་མི་སེར་གྱིས་ཨ་ནི་སྦེ་རེ་བ་རེ་ཆེ་བསྐྱེདཔ་མས་ཟེར། ནཱ་གནད་ཡོད་གཉིས་ནི་དེ་རེ་ནཱ་ཁྲོམ་སྡེ་གི་འཐུས་མི་སྦེ་ཕྱག་ཞུ་མི་གི་མི་ངོམ་ཅིག་ཉམས་མྱོང་ཡོད་རྒས་ཤོས་གནམ་མེད་ས་མེད་སྟབས་བདེ་ཏོག་ཏོ་ཅིག་ནཱ་ཁྱོད་ར་གིས་གསུང་དོ་བཟུམ་སྦེ་ར་ཨིན་པས་ལགས། དྲང་ཏོག་ཏོ་ཇག་ཅིག་ག་ནི་མེད་པར་ཨིན་པ་ཨིན་མེན་པ་མེནམ་འདི་སླབ་ད་ལུ་མི་ཕྲངམ་རང་དོན་ཆེ་ཟེར་དུམ་གྲ་རེ་ཟུར་ཁར་ཡང་ལུས་ལུས་པའི་གི་ལོ་རྒྱུས་ང་བཅས་ཀྱིས་གོ་ཡི་ཟེར། ཨིན་རུང་ད་མ་འོངས་པའི་གི་ནང་ལུ་འདི་ད་ནཱ་ཁྲོམ་གསུམ་གྱི་ས་ཁོངས་ནང་གི་སྟབས་མ་བདེཝ་འདི་སེལ་ཚུགས་ར་ཚུགས་ཟེར། ཨ་ནེམ་ཅིག་ནང་འདི་ད་བུམ་ཐང་རྫོང་ཁག་གི་ཁྲོམ་འདི་སྟབས་བདེ་ཏོག་ཏོ་ཐོན་འོང་ཟེར་མི་གི་ཕོ་ཚོད་ཅིག་གཟིགསཔ་མས་ག་ཟེར་མཇུག་གི་གོ་སྐབས་ཅིག་ཨིན་ལགས། ད་ད་ལྟོ་ཚུན་ཚོད་ཏེ་ལགས་ཊརམ་གཉིས་གཉིས་རེ་འབད་དེ་དོ་རུང་ད་ཨ་ནི་ཁྲོམ་འདི་ཡར་རྒྱས་འགྱོ་ཚུགས་ག་ཟེར་བ་ཅིན་ད་ཨ་ནི་འདི་ཨ་ཙི་ཙི་ད་རྩ་བ་ར་མ་དངུལ་ཨིན་པས། ཏེ་མ་དངུལ་མེད་པ་ཅིན་ཏེ་འདི་ད་མི་སེར་གྱི་རེ་བ་དང་རེ་ཆེ་འདི་འགྲུབ་ནི་འདི་ཨ་ཙི་ཙི་དུས་ཚོད་འགོར་ནི་བཟུམ་ཅིག་སྦེ་ཚོར་ཡི། དེ་སྦེ་ད་ཏེ་མི་སེར་གྱིས་འདི་ད་ང་ལུ་ད་ཤ་འཛོམས་འཛོམས་ནི་གི་ཨེན་ཇི་འདི་ང་འབག་ལགས། ཏེ་ཨ་ནི་འབདཝ་ད་ཁོང་གི་དཀའ་ངལ་འདི་ང་ལུ་ཤེས་འོང་ལགས། ཏེ་ང་གིས་ཤེས་པས། ཏེ་ང་གིས་ཞུ་ས་ལུ་ཞུ་འབདཝ་ད་ཏེ་དོ་རུང་ཉེན་ཁ་ལྟ་མིན་ཏེ་ཉུང་མ་ཤེས་འདི་ཏེ་མིན་འདུག་ཟེར་ཞུ་ནི་ལགས། ཏེ་རྩ་བ་ར་ཨ་ནི་བར་ན་གི་མི་འདི་ཏེ་ཨ་ཙི་ཙི་གནམ་མེད་ས་མེད་དཀའ་ངལ་འདུག་ལགས། ད་མེད་པའི་ཟེར་འབད་ནི་གི་གོ་སྐབས་ཅིག་ལེན་ཡི། འབད་གེ་ཟེར་བ་ཏེ་ལག་ཆ་འདི་ལག་ཆ་མིན་ནུག། ད་ཨ་ནི་འབདཝ་ད་ལུ་ཨ་ཙི་ཙི་ད་ཨ་ནི་ནང་འདི་ཨ་ཙི་གནམ་མེད་ས་མེད་དཀའ་ངལ་ཅིག་འདི་འབྱུང་ཟེར་ཟེར་མས་ལགས་ང་གིས་འདི། ལགས་ལགས་སོ་ལགས། ང་བཅས་དྲི་ལན་གྱི་གོ་སྐབས་ཞུ་སྟེ་གི་སྦེ་ས་གོ་ཐེམ་ཐེ་ཁ་ག་ཏེ་ར་འགྱོ་རུང་ས་གོ་ནང་གི་སྟབས་མ་བདེཝ་འདི་འདུག་ཟེརཝ་ད་ཕར་ལས་རྒྱབ་ཁུངས་ཅིག་བཟང་སྦེ་ཁུངས་ཅིག་ར་གནང་པས་ཟེར། ད་རེས་དམིགས་བསལ་གྱི་སྐུ་མགྲོན་ཅིག་སྦེ་ང་ར་གིས་འདི་ནཱ་མཇལ་ཡི་ཟེར། ག་ཅི་སྨོ་ཟེར་བ་ཅིན་འབད་ཚུགས་མི་འདི་ཚུགས་པས། མ་ཚུགས་མི་འདི་འཐུས་ཤོར་སོ་ཡི་ཟེར་མི་འདི་ཨིན་པ་ཨིན་མེན་པ་མེནམ་ཤིང་དཀརཔོ་འདི་ར་དཀརཔོ་ཨིན་པས་ཟེར། གནམ་མེད་ས་མེད་བཀའ་དྲིན་ཆེ་ལགས། མི་སེར་ལུ་ཡང་འདི་ར་ཁག་ཆེ་ཟེར། མ་འོངས་པའི་གི་ནང་ལུ་བཅའ་མར་གཏོགས་མི་ཚུ་འབད་རུང་སེམས་ཁར་ལྕགས་བཀལ་ནི་གི་གོ་སྐབས་ཅིག་ནཱ་གིས་གནངམ་ཨིན་པས་ཟེར། རྒྱང་མཐོང་གི་ལས་རིམ་གཟིགས་མི་ག་ར་ལུ་བཀའ་དྲིན་ཆེ་ཟེར་ཞུ་ནི་ཨིན་ལགས། འབྲུག་བརྒྱུད་འཕྲིན་ཚད་ཀྱིས་གསལ་བསྒྲགས་འབད་མི་ནང་འོས་འབབ་ལྡན་པའི་རིན་བསྡུར་པ་ཚུ་གིས་ཌི་ཇི་སོ་ལར་བེ་ཊི་རི་དང་རེཀ་ཚུ་སྐྱེལ་འདྲེན་གྱི་དོན་ལུ་བཅའ་མར་གཏོགས་གནང་ཟེར་མས། རིན་བསྡུར་ཡིག་ཆ་ཚུ་སྤྱི་ཟླ་ལྔ་པའི་སྤྱི་ཚེས་7་དྲོ་པ་ཆུ་ཚོད་11་གི་ནང་འཁོད་ལུ་བཙུགས་དགོཔ་དང་ཡིག་ཆ་ཚུ་དེ་ཚེ་ཉིནམ་ཆུ་ཚོད་2་ལུ་ཁ་ཕྱེ་ནི་ཟེར་མས། ཁ་གསལ་གྱི་དོན་ལུ་www.tender.bt དང་procurement@bt.bt ནང་ལུ་འབྲེལ་བ་འཐབ་གནང་ཟེར་མས། འབྲུག་མཁའ་འགྲུལ་གྱིས་གསལ་བསྒྲགས་འབད་མི་ནང་སྤྱི་ཟླ་བཞི་པའི་སྤྱི་ཚེས་7་ལས་གོ་ཧ་ཊི་བརྒྱུད་དེ་སྤ་རོ་ལས་སིང་ག་པོར་ལུ་གནམ་གྲུ་འཕུར་འགྲུལ་གྱི་ཞབས་ཏོག་འགོ་བཙུགས་ཏེ་ཡོད་ཟེར་མས། གནམ་གྲུ་KB540་འདི་གིས་ བདུན་ཕྲག་ཨ་རྟག་ར་གཟའ་ལྷགཔ་ལུ་སྤ་རོ་ལས་དྲོ་པ་ཆུ་ཚོད་8:30ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8:55ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་9:35ལུ་འཕུར་འགྲུལ་འབད་དེ་སིང་ག་པོར་ལུ་ཕྱི་རུ་ཆུ་ཚོད་4:25ལུ་ལྷོད་ནི་ཨིན་མས། དེ་བཟུམ་སྦེ་ར་གནམ་གྲུ་བཀོད་པའི་541འབད་མི་དེ་གིས་བདུན་ཕྲག་ཨ་རྟག་ར་གཟའ་ཕུརཔ་ལུ་སིང་ག་པོར་ལས་དྲོ་པ་ཆུ་ཚོད་6ལུ་འཕུར་འགྲུལ་འབད་དེ་གོ་ཧ་ཊི་ལུ་དྲོ་པ་ཆུ་ཚོད་8:10ལུ་ལྷོད་ནི་དང་གོ་ཧ་ཊི་ལས་དྲོ་པ་ཆུ་ཚོད་8:50ལུ་འཕུར་འགྲུལ་འབད་དེ་སྤ་རོ་ལུ་དྲོ་པ་ཆུ་ཚོད་10:15ལུ་ལྷོད་ནི་ཨིན་མས། འབྲུག་རྒྱལ་ཁབ་འདི་རིག་པ་ཅན་དང་ཉེན་སྲུང་ཅན་དེ་ལས་མི་སྡེ་གནས་སྟངས་ཡང་སྒྲིང་སྒྲིང་སྦེ་ཡར་རྒྱས་འགྱོ་བའི་སྒང་ར་ཡོདཔ་ཨིན། དེ་བཟུམ་མའི་འཆར་སྣང་ལུ་རྒྱབ་སྐྱོར་འབད་ནིའི་དོན་ལུ་གཞིས་ཆགས་ལས་ཁུངས་ཀྱིས་བཟོ་སྐྲུན་གནང་བའི་ལམ་ལུགས་ཡང་ཅིན་CAS ཟེར་མི་ལོག་ཐོ་གཞི་སྟེགས་ཅིག་བཟོ་སྟེ་འདུག། དེ་ཡང་སྒྲིང་ཁྱིམ་གྱི་གནང་བ་ལེན་ནི་བཟོ་སྐྲུན་འབད་བའི་སྒང་ཡོད་པའི་བཟོ་སྐྲུན་གྱི་ལྟ་རྟོག་དང་ནན་ལག་ཁྱེར་སྤྲོད་ནིའི་བྱ་རིམ་ཚུ་ཡར་དྲག་གཏང་ནིའི་དོན་ལུ་དམིགས་ཏེ་བཟོ་བཀོད་འབདཝ་ཨིན་མས། ཞུ་ཡིག་ཕུལ་མི་ཡང་ན་ལག་ལེན་འཐབ་མི་ཚུ་གིས་དང་པ་ར་རྒྱལ་ཡོངས་ཨང་ཅན་ངོ་རྟགས་ལག་ལེན་འཐབ་སྟེ་ནང་འཛུལ་འབད་དགོ། དེ་ལས་མི་ངོམ་དེ་རིམ་ལུགས་ནང་ལུ་རང་བཞིན་གྱིས་ཐོ་བཀོད་འབད་འགྱོ་འོང་། ཤུལ་ལས་ནང་འཛུལ་འབད་ནིའི་དོན་ལུ་ལག་ལེན་པའི་མིང་དང་གསང་ཡིག་དེ་ལག་ལེན་འཐབ་སྟེ་འབད་བཏུབ། རང་གིས་ཞུ་ཡིག་བཙུགས་ཡོད་མི་དེ་འབྲེལ་ཡོད་ལས་འཛིན་ལུ་བཏང་ཞིནམ་ལས་གནང་བའི་བྱ་རིམ་ཚུ་དེ་འཕྲོ་ལས་འགོ་བཙུགསཔ་ཨིན། CAS་དེ་དེང་སང་འཕྲུལ་རིག་དང་འབྲེལ་བའི་བྱ་རིམ་ཅིག་ཨིནམ་ལས་མགྱོགས་དྲགས་དང་དྭངས་གསལ་ཅན་སྦེ་ལག་ལེན་འཐབ་ནི་ལུ་ཁེ་ཕན་ཡོད། CAS་གིས་ཞབས་ཏོག་ག་ཅི་ར་སྤྲོདཔ་སྨོ་ཟེར་བ་ཅིན། དང་པ་འཆར་གཞི་བརྡ་དོན། འཆར་གཞི་བརྡ་དོན་ལས་རིམ་འདི་འཆར་གཞི་ཆོག་ཐམ་གྱི་དོན་ལུ་ཞུ་ཡིག་མ་ཕུལ་བའི་ཧེ་མ་ཞུ་བ་ཕུལ་མི་གིས་སའི་ཐོག་ལུ་ག་ཅི་འབད་ཆོགཔ་ཨིན་ན་ཧ་གོ་ཐབས་ལུ་CAS་བརྒྱུད་དེ་བྱིན་མི་གདམ་ཁ་ཅན་གྱི་ངན་འགྲོ་གི་འབྲེལ་མཐུན་ཞབས་ཏོག་ཅིག་ཨིན། ཞུ་ཡིག་ཕུལ་མི་གིས་འཆར་གཞི་ཆོག་ཐམ་གྱི་དོན་ལུ་ཐད་ཀར་དུ་ཞུ་ཚིག་ཕུལ་ནི་ཨིན་པ་ཅིན་གོང་གི་ལས་རིམ་འདི་མ་བཏང་རུང་བཏུབ། གཉིས་པ་འཆར་གཞི་ཆོག་ཐམ། གྲོས་འཆར་བཀོད་ཡོད་པའི་གོང་འཕེལ་གྱི་དོན་ལུ་ས་ཆ་ལག་ལེན་འཐབ་ནི། ས་ཁོངས་བཟོ་ནི། གདོང་ལེན་འབད་ནི། ས་ཁོངས་གཞི་འགྱམ་གྱི་ཚད་གཞི། རིང་ཚད་ཀྱི་མཚམས་ཚད། ནད་ཉེན་ས་ཁོངས་དང་ངལ་སེལ་བཀག་དམ་ཚུ་ངེས་གཏན་བཟོ་ནི་གི་དོན་ལུ་ངེས་པར་དུ་ཆ་འཇོག་འབད་དགོ། ག་དེམ་ཅིག་སྦེ་ཞུ་བ་ཕུལ་མི་དེ་ཇོ་བདག་མེན་པ་ཅིན་ས་ཆ་གི་ཇོ་བདག་གིས་རྒྱལ་ཡོངས་ཨང་ཅན་ངོ་རྟགས་བརྒྱུད་དེ་གནང་བ་བྱིན་དགོ། གསུམ་པ་བཟོ་བཀོད་ཆོག་ཐམ། སྒྲིང་ཁྱིམ་ཆ་ཚང་གི་ཆོག་ཐམ་མ་ཞུ་བའི་ཧེ་མ་བཟོ་བཀོད་དང་བཟོ་རིག་གི་དཔེ་རིས་ཚུ་ངོས་ལེན་འབད་ནིའི་དོན་ལུ་ལས་རིམ་གསརཔ་ཅིག་CAS་ནང་བཙུགས་ཏེ་ཡོད། བཟོ་བཀོད་ཆོག་ཐམ་དང་སྒྲིང་ཁྱིམ་ཆོག་ཐམ་གྱི་དོན་ལུ་BCTA་གི་རིམ་ལུགས་ནང་ཐོ་བཀོད་འབད་ཡོད་པའི་ཁྱད་རིག་གི་ལཱ་འབད་མི་ཚུ་རྐྱངམ་ཅིག་གདམ་ཁ་རྐྱབ་བཏུབ། དེ་འབདཝ་ལས་འབྲེལ་མཐུན་པ་ག་ར་གིས་ཐོ་བཀོད་འབད་དགོ། བཞི་པ་སྒྲིང་ཁྱིམ་ཆོག་ཐམ། སྒྲིང་ཁྱིམ་བཟོ་སྐྲུན་གྱི་ལཱ་འདི་འཕྲུལ་རིག་གི་དཔེ་རིས་དང་བཟོ་ལས་ཀྱི་རྩིས་ཁྲ་དེ་ལས་ཉེན་སྲུང་རྙོག་མེད་དང་སྒྲིག་གཞི་དང་འབྲེལ་བའི་འགན་ཁུར་ཚུ་སྒྲིག་གཞི་ལུ་གནས་ཡོདཔ་བདེན་དཔྱད་འབད་བའི་ཤུལ་ལུ་ངེས་པར་དུ་གནང་བ་བྱིན་དགོ། ལྔ་པ་ཟ་ཁང་གི་འཕྲུལ་རིག་རྙོག་མེད། ལྟ་བཤལ་ཆོག་ཐམ་དང་དྲག་ཤུགས་ཀྱི་ཚད་གཞི་བཟོ་སྐྲུན་ཆོག་ཐམ་ཡང་ཅིན་འབྲེལ་ཡོད་ཀྱི་ཆོག་ཐམ་ཚུ་མ་སྤྲོད་པའི་ཧེ་མ་སྐར་རྟགས་1་དང་2་འབད་མི་ཟ་ཁང་སྐར་རྟགས་3་ལས་5་འབད་མི་ཟ་ཁང་ལྟ་བཤལ་གྱི་གནས་ཚད་ཡོད་མི་ཟ་ཁང་དང་གུར་སྡོད་གནས་ཚུ་བརྩིས་པའི་ཟ་ཁང་གཞི་བཙུགས་ཀྱི་ལཱ་གཡོག་ག་ར་གི་དོན་ལུ་ངེས་པར་དུ་འཕྲུལ་རིག་རྙོག་མེད་དགོ། དྲུག་པ་འབད་བའི་སྒང་ཡོད་པའི་བཟོ་སྐྲུན། སྒྲིང་ཁྱིམ་བཟོ་སྐྲུན་གྱི་ཞིབ་དཔྱད་དང་ལྟ་རྟོག་གི་ལཱ་ཚུ་ངོས་ལེན་འབད་ཡོད་པའི་ཆོག་ཐམ་དང་འཁྲིལ་ཏེ་འབདཝ་ཨིནམ་ངེས་གཏན་བཟོཝ་ཨིན། བདུན་པ་ནན་ལག་ཁྱེར། སྒྲིང་ཁྱིམ་འདི་ཉེན་སྲུང་ཅན་དང་བཟོ་སྐྲུན་གྱི་ཤུལ་ལས་ལག་ལེན་འཐབ་ནིའི་དོན་ལུ་གྲ་སྒྲིག་ཡོད་པའི་གནང་བ་ཨིན། བརྒྱད་པ་སྒྲིང་ཁྱིམ་ལེགས་བཅོས། ད་ལྟོ་འབད་བའི་སྒང་ཡོད་པའི་བཟོ་སྐྲུན་གྱི་ལཱ་ཚུ་ཧེ་མ་ལས་སྒྲིང་ཁྱིམ་བཟོ་ནིའི་ཆོག་ཐམ་ཡོད་པའི་སྐབས་ལུ་བསྒྱུར་བཅོས་འབད་ནི་གི་གནང་བ་ཨིན། ཁྱིམ་རྐྱབ་ཡོད་པའི་ས་ཁོངས་ས་ཁོངས་གཞི་འགྱམ་གྱི་ཚད་གཞི་ས་ཐང་གི་ཁྱབ་ཚད་ཡང་ན་བཟོ་བཀོད་ལུ་ནད་པ་མེད་པ་ཅིན་ཁྱིམ་གྱི་ནང་ལོགས་དང་ཡང་ཅིན་བསྒྱུར་བཅོས་ཆུང་ཀུ་ཅིག་རྐྱངམ་ཅིག་འབད་ཆོག། CAS་གིས་ཤོག་གུའི་ལཱ་ཚུ་མར་ཕབ་འབདཝ་མ་ཚད་དུས་ཚོད་འཕྲོ་བརླག་མི་འགྱོ་ནི་དང་གཞུང་སྐྱོང་ལེགས་ཤོམ་སྦེ་ཡར་དྲག་གཏང་ཚུགས་ནི་གི་དོན་ལུ་གསར་གཏོད་དང་འགན་འཁྲི་གཅིག་ཁར་འབག་འོང་མི་ཁ་གསལ་སྦེ་མཁྱེན་ནི་གི་དོན་ལུ་ཡོངས་འབྲེལ་འཆར་སྒོ་www.moit.gov.bt་གི་ཐོག་ལས་ནང་འཛུལ་འབད་ནི་དང་ཡང་ན་ང་བཅས་ཀྱི་སྤྱི་ཁྲལ་དགོངས་ཡངས་ཀྱི་ཨང་གྲངས་དང་གཅིག་ཁར་འབྲེལ་བ་འཐབ་གནང་། སྤ་རོ་རྫོང་ཁག་བདག་སྐྱོང་དང་གཞིས་ཆགས་ལས་ཁུངས་གཉིས་མཉམ་འབྲེལ་གྱི་ཐོག་ལས་ས་ཡི་ཇོ་བདག་དང་འབྲུག་རྒྱལ་སྡིངས་ཁ་ས་གནས་ས་ཁོངས་འཆར་གཞིའི་འོག་ལུ་རྩིས་མི་ཡོངས་ཀྱི་མི་མང་གྲོས་བསྟུན་ཞལ་འཛོམས་ཐེངས་གཉིས་པའི་ནང་ལུ་གྲལ་གཏོགས་འབད་གནང་ཟེར་ཨིན་མས། གྲོས་བསྟུན་ཞལ་འཛོམས་འདི་སྤྱི་ཟླ་4པའི་སྤྱི་ཚེས་30་དྲོ་པ་ཆུ་ཚོད་9ལས་ལུགས་གཉིས་རྒེད་འོག་ནང་ལུ་སྦེ་འགོ་འདྲེན་འཐབ་ནི་ཟེར་ཨིནམ་ད་ཁ་གསལ་གྱི་དོན་ལུ་སྤ་རོ་རྫོང་ཁག་བདག་སྐྱོང་དང་གཅིག་ཁར་འབྲེལ་བ་འཐབ་གནང་ཟེར་ཨིན་མས། དཔལ་སྲུང་ཡིག་ཚང་གིས་གསལ་བསྒྲགས་འབད་མི་ནང་རྒྱུན་རོགས་མདོ་ཆེན་གྱི་གནས་ཚད་ནང་ལུ་གཡོག་གི་ས་སྟོང་ཚུ་ཡོད་ཟེར་མས། སྤྲོ་བ་ཡོད་མི་ཚུ་གིས་ཞུ་ཡིག་ཚུ་སྤྱི་ཟླ་5པའི་སྤྱི་ཚེས་10གྱི་ནང་འཁོད་བཙུགས་གནང་ཟེར་ཨིནམ་ད་ཁ་གསལ་གྱི་དོན་ལུ་www.pelsung.bt/news་ནང་ལུ་འབྲེལ་བ་འཐབ་གནང་ཟེར་མས། Kuzuzangpo la, and a very warm welcome to the English news segment of the BBS with me, Thinley Yangchen Dorji. Let's take a look at our headlines tonight. Value-based property tax system boosts revenue without burdening most. And joint initiative launched to improve parenting and early child care. The country's value-based property tax system is raising more revenue even as most people continue to pay low taxes. About 91% of the properties fall in the low tax bracket, paying less than 1,000 ngultrum a year. Collections have risen sharply from 55 million ngultrum to 600, that is over 600 million ngultrums annually. The Finance Secretary shared this during the ministry's midterm review today. Property tax collection in the country has grown significantly during the 13th Five-Year Plan, crossing 624 million ngultrum in 2023. The Finance Ministry attributes this substantial increase in property tax revenue to the introduction of the new value-based in 2024. The system calculates tax based on the value of the property, allowing higher value properties to contribute more. For most people, the tax remains low. About 91% of properties fall in the low tax bracket, paying less than 1,000 ngultrum annually. On average, they pay 540 ngultrum. Meanwhile, properties in the middle tax range contribute almost 28% of the revenue. High-value properties, taxed above 10,000 ngultrum, pay an average of more than 34,000 ngultrum annually. The Finance Secretary said that under the new property tax system, those with a greater ability to pay contribute more. The increase in revenue comes from better valuation, not from overall increase in tax burden. Urban areas are leading the growth. Although only around 6.7% of properties are located in urban centers, they generate around 56% of total collections. Rural areas, which account for around 93% of properties, contribute 43.5% of revenue. Thimphu alone contributes nearly 41% of total revenue, followed by Paro, Phuentsholing, Trashigang, and other regions, showing that higher value properties are concentrated in towns. Overall, Bhutan has recorded more than 787,000 registered properties and over 174,000 taxpayers in 2023. For Samten Dolkar, this is Kinley Bidha for BBS News. To strengthen parenting and childcare practices nationwide, the Integrated Childcare Advisory Package was launched in the capital today. The package aims to provide parents with clear, consistent, and practical guidance to support children's overall development. It is a joint initiative of the Ministry of Education and Skills Development, the Ministry of Health, BBS, and the United Nations Children's Fund, UNICEF. To understand more about the Integrated Childcare Advisory Package, our reporter Sonam Yuden spoke with a social and behavior change specialist from UNICEF. So, what gap in Bhutan's current childcare system does this advisory package aim to address la? When we say childcare or parenting practices, it is not that Bhutan doesn't have any parenting, you know, programs or people don't know how to do parenting. But I think although there are different parenting programs that are being, like, implemented by different agencies, from the gap analysis done for this integrated childcare advisory package, when this gap analysis was done, there were gaps such as coordination between agencies. Like, everybody was doing something, but these are not harmonized or although some complement, but there are duplications. So I think these were some gaps. And similarly, engagement of parents in a meaningful way, reach, And then also inclusion, like how much of children with parents and caregivers of children with disability are, you know, included or are reached through such programs. So these were some limitations. Yes la. And secondly, what makes this initiative or the package more integrated compared to the existing childcare interventions la? Truly, I think that was the whole purpose of actually coming up with this integrated advisory package. Some may think that it is a duplication, but what we thought was, like, it actually complements and harmonizes existing, you know, programs into one package. So this integrated advisory package gives a foundational must-know, should-know information, you know, around health, around nutrition, around child care or ECCD or, you know, protection. So all elements from looking at from pregnancy to 17 years, so following a life course. So this provides a foundational, you know, universal information that can be used by anybody. And then also provides a pathway, like, for instance, if I am a father of a young child and I can get basic information from this package, but if I need more, then it provides me the direction, where can I go, who should I get it from, you know. So it provides that pathway to relevant services. So we see this package as a tool that can harmonize and guide parents and caregivers to, you know, take up relevant services. Yes. So who are the primary beneficiaries of this package, and how will vulnerable groups such as children with disabilities or those from low household income benefit la? The main target audience for this package was really parents and caregivers themselves. And then we are also looking at if this package can be used by frontline workers like ECCD facilitators, NFE instructors, maybe school teachers, or, you know, in education system. And then likewise in the health sector, it could be health workers themselves. Then we have the village health workers. Then also at district and gewog level, they have this team, you know, called multi-sectoral task team and community-based support service system, I think, CBSS members. So I think these could be good, you know, tool that can be used by these frontline, you know, workers who have direct contact with communities and parents. And in fact, this also addresses the concern about parents and caregivers of children with disability. And what measurable outcomes do UNICEF expect in the long and short term? In terms of measurable outcome, because when you say about social and behavior change, just because we launched this integrated childcare advisory package doesn't mean tomorrow parenting practices will change. But what we are really looking ahead is gradually we see a change in parenting practices, whether it's related to child disciplining or, you know, dietary habit or breastfeeding or, you know, how parents actually engage or communicate with children. So these practices among parents will gradually, you know, make that change. And I think maybe more parents listen to children, and maybe parents also guide children around how to use, you know, maybe screen time and these things. So these are expected, like, outcomes in the long run. But immediate result could be how, for instance, the Ministry of Health and Ministry of Education actually work together. So if you look at a community, for instance, if we are in a district or in a gewog, how the school principal works with the local leader and the health worker together, how do they promote these parenting practices in their community could be a good, you know, result that we look at. And I think that sort of partnership, collaboration should improve over time. Instead of having, you know, duplication of interventions or plans, maybe certain things can be really done together. So that we are looking at these kind of results in short term, in medium term, and in long run, right? Yeah. Wonderful initiative. And in some sports news, Bhutan's men's beach volleyball team lost 2-0 in straight sets to Iran at the 6th Asian Beach Games Sanya 2026 today. The match is part of the group stage where teams play each other once. The top two teams and some of the best third place teams will advance to the next round. A total of 78 teams from 23 countries are competing in the event. Bhutan will face Sri Lanka in their final group match tomorrow. The final is scheduled to take place on Thursday. And in other sports news, Passang Dorji bowed out of the 6th Asian Beach Games Sanya 2026 after competing in the men's 60-meter sprint preliminary round today. The race marked his first appearance in the 60-meter category. This is Passang's third international outing. He clocked in 7.72 seconds in the heat. A total of 24 athletes from nearly 20 countries competed in the event. As the World Immunization Week begins today, the World Health Organization Southeast Asia is urging countries to step up efforts to ensure vaccines reach every community. Today, millions remain unprotected despite one of the most successful public health interventions in history. According to the WHO, over the past 50 years, vaccines have saved more than 154 million lives globally, including an estimated 38 million in the WHO Southeast Asia region alone. Immunization has contributed to a 22% reduction in infant mortality in the region. But gaps remain. According to the WHO, in 2024, more than 14 million infants globally received no vaccines, while nearly 20 million missed at least one essential dose. At the same time, an estimated 1.9 million children in the region remain zero dose, meaning they have not received a single vaccine. Many live in remote areas, urban informal settlements, border regions, or among migrant populations and may face barriers such as distance, cost, documentation, and access to services. These figures highlight the need for continued focus on access and service delivery, particularly for vulnerable and underserved populations. Since its launch in the 1970s, immunization programs in the region have expanded from protecting against six diseases to covering 13 antigens. In Bhutan, the country achieved polio-free certification in 2014 with no polio cases since 1986. It also eliminated maternal and neonatal tetanus, measles, hepatitis B control in children, and rubella. Today, the Southeast Asia region produces nearly half of the world's vaccines, supporting both regional and global health security. Looking ahead, the WHO is calling for the expansion of immunization across the life course, including vaccines for adolescents, adults, and older populations to respond to changing demographic and health needs. Kinzang Lhaden, BBS News. A reminder of the headlines. Value-based property tax system boosts revenue without burdening most. And joint initiative launched to improve parenting and early childhood care. And in the weather forecast, with the remarks from NCHM, the center says that the upper air circulation and strong jet streams are influencing the country's weather. From the 25th to the 28th of April, you can expect mostly cloudy conditions with light to moderate rain in the afternoon and the evening times. Moderate to heavy rainfall is likely in south and east, with isolated showers in central areas. You can expect thunderstorms in the southern part of the country as well as the eastern part of the country, along with occasional strong winds. So do take care of yourself. And for more news and updates from the BBS, please do follow us on our social media handles as well as our website. And on our social media handles, do give us a like and a follow. And that's all the news we have for you. Take care of yourself and thank you for being with us. The headquarters, Royal Bhutan Army in Lungtenphu, announces the availability of two males in IMA 161R and two males in IMA 162R, four slots SSCW 38 female, four male in NDA 156 and four male in NDA 157, two males in TES 55 and two males in TES 56 for pre-commission training in India. For IMA 161R, IMA 162R, SSCW 38, the candidates must have bachelor's degree in science or any technical degree with minimum 60% aggregate marks. Furthermore, the candidates must not exceed 26 years of age when joining the institutions. For NDA 156, NDA 157, and TES 55 and TES 56, candidates must be class 12 science pass and also not exceed 20 years of age when joining the institution. The selection will be based on assessment consisting of preliminary medical tests, psychometric aptitude tests, written exams, physical tests, viva, and performance in classes 10, 12, and bachelor's degree. Details will be available in the application or registration forms. Application or registration forms will be available from the Officers Institute in Lungtenphu from 14th to 18th of May 2026 from 9 a.m. to 2 p.m. Mandatory documents required to produce are given in the application or registration form. Applicants should produce NOC, CID copy for self and parents, and family tree during the registration day. For further details, please call 17799227 before 5 p.m. The Druk Air Corporation Limited announces vacancy for the post of one Flight Handling Assistant 3. Interested candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form, along with the relevant documents within 6th of May 2026 before 5 p.m. For further information on eligibility criteria, required documents, and other important details of the position, please log on to www.drukair.com.bt. The Paro Dzongkhag Administration, in collaboration with the Department of Human Settlement, invites all the landowners and residents falling under Drugyel Dingkha LAP to attend the second public consultation meeting. The meeting will be held on 30th of April 2026 at Lunyi Gewog Hall from 9 a.m. onwards. Your active participation is crucial to ensure plan reflects the needs and priorities and aspirations of the community. For more details, please contact the Dzongkhag Administration. The Pelzung Secretariat in Thimphu announces vacancies for various positions at the Associate Director level. Kindly visit www.pelzung.bt/news for more details. Interested and eligible candidates may apply within 10th May 2026. Looking for more flexibility and better connections for your next trip? The Druk Air Royal Bhutan Airlines announces the reintroduction of Paro to Bangkok flights via Guwahati starting April 2nd, 2026. With twice weekly services, passengers can now enjoy improved schedule flexibility and seamless connectivity to Bangkok, one of the region's major travel hubs. Whether you're traveling for business, medical needs, education, or leisure, experience smoother journeys with convenient timings and reliable connections. The flight KB140 will depart from Paro at 11:50 a.m. and arrive in Guwahati at 12:15 p.m., and it will depart from Guwahati at 12:55 p.m. and arrive in Bangkok at 5:25 p.m. on every Thursday and Sundays. Similarly, the flight KB141 will depart from Bangkok at 7 a.m. and arrive at Guwahati at 8:30 a.m., and it will depart from Guwahati at 9:10 a.m. and arrive in Paro at 10:35 a.m. on every Friday and Monday. Fly with ease, fly with confidence. Book your next journey with Druk Air today. The Bhutan Telecom Limited invites interested and eligible parties to submit e-tenders for the transportation of DG, solar, battery and rack. E-tender must be submitted online before May 7, 2026 at 11 a.m. and it will be opened on the same day at 2 p.m. For more information, please log on to www.tender.bt or email at procurement@bt.bt. Great news for travelers from Bhutan. the Druk Air Royal Bhutan Airlines has added a third weekly flight on Paro Guwahati Singapore route starting April 7, 2026. This expanded service gives you more flexibility, convenient schedules, and smoother connections to Singapore and Guwahati, making travel for business, medical education, or leisure easier than ever. The flight KB540 will depart from Paro at 8:30 a.m. and arrive in Guwahati at 8:55 a.m., and it will depart from Guwahati at 9:35 a.m. and arrive in Singapore at 4:25 p.m. on every Tuesday. Similarly, the flight KB541 will depart from Singapore at 6 a.m. and arrive at Guwahati at 8:10 a.m., and it will depart from Guwahati at 8:50 a.m. and arrive in Paro at 10:15 a.m. on every Wednesday. Kuzuzangpo to you all. For 50 years, Bhutan and UNICEF has worked together side by side to improve the lives of our children. A collaboration that significantly contributed to the progress of a child's health, education, and protection. Yet, as the world develops, there are new challenges and many things that we need to tackle. To discuss the achievement and also the road ahead, we have Rushnan Murtaza, the country representative of Bhutan. She has been here for now one year, and it is an honor to have you here. It is a privilege to be here. What do you think is the single most achievement of UNICEF and Bhutan? That's a challenging question because I don't think we can anchor it as one single most achievement and focusing on one program. But I would like to reflect more on the trajectory of the investments that has been done for children and the whole life cycle, where we see the achievement in the last 50 years. So if you look at that, you know, where children started in 50 years back, the challenges were very different, and we have mostly achieved. We have universal, near to universal education, access to education. We have 99% of immunization. Child mortality, infant mortality has gone down, yes. Maternal mortality has gone down. So these are all part of the partnership and the vision that the government had, and how UNICEF partnered with government. And I would say these are all our, you know, collective achievement, because Bhutan really stands out that when you invest in Bhutan, you see the outcomes. So that would, I would say, it's what stands out for us as UNICEF. Now, when you talk about achievement, we also have to know that there are challenges as well, right? So what do you think is that one single gap that Bhutan has? Challenges actually comes with change. So when we have to be adaptive, because there are social change, the dynamics are changing. People, there's more migration, outward migration, there is negative fertility rates, people are accessing, you know, on, you know, more digital world, they are in this. So whether the systems are adaptive to that change is one of the areas. But at the same time, I would want to mention is that we want to reach all the children everywhere. And remote areas are challenges, and for that we need data. So data is one area that we can really focus. Along with data, in to be the system to be adaptive, we also need financing. So these are the most challenging areas, I would say. But Bhutan is on the right track. But we have to constantly look at that so that we don't miss out any children anywhere in Bhutan and give them an inclusive opportunity to everyone. At the same time, we have a system that is responding to the needs, and we have the financing along with it. When you talk about data, we have to talk about LET, right? Bhutan and the UNICEF led one of the biggest survey where we found out that over 70% of the children has lead in their body. Would you talk about how UNICEF collaborated with the ministry to achieve that? I think this is a real, I would say, success so far, where we have seen that how science has transformed into action. So we, as you mentioned clearly, that we started with the survey, and the survey gave us pointers, what is happening in the lives of children. But we did not stop there, and that's the most interesting part of the pathway, that we have got the highest, you know, leadership on lead. You may know that in the last General Assembly in September, the Prime Minister was standing with UNICEF and actually calling into the entire world that to address the lead. And of course, Bhutan is an example how they are leading it. At the same time, Ministry of Health has been, you know, we've partnered with them. They have been receptive doing the survey, but also beyond that to really put the action plan, the framework, the regulatory frameworks in place. We have also, the last, I think in January or around that time, we have also got some funding, made some funding available regarding lead testing, so that it can be nationwide, because we need to test and then we have to figure out the solution. So we have provided funding for that as well. Is the lead testing on the aspect of you measure the lead in the market, or is it on the aspect that you see the lead in the blood of a child? It's both, actually. Oh. It's both. One is the market products. That would take a little bit more time because the equipments are pretty expensive. But at the same time, when the children are coming for health checkup, now they are including that to check their lead level, which is an impressive progress going forward. But at the same time, we are also looking at how, you know, the regulations can be in place for many of the products that may have more lead, how we control that, and to be aware on that. So we are working in hand in hand with the ministry on this to address this. I don't want to miss out that ministry has put a very ambitious plan that they would reduce by 60% the lead in children. So hopefully, UNICEF will be there to also help them with it and also be a witness to it, right? Both. That's a wonderful way to say it, that UNICEF would be there to celebrate and also Bhutan to be a global leader in this. Right. Now, when you talk about regulation, let's talk about how UNICEF was also played a big part in lowering, in making sure that the age of women, marriageable age of women is 18, right? Would you tell us how you were able to achieve that? I don't think UNICEF can take the singular credit for that. It is a partnership and collaboration. It has been, and what is the outcome is as important as the process. So UNICEF was able to engage with evidence, with data, from the community level up to the parliamentarians and translating into a system. So there has been dialogues, you know that this was discussed, yes, but it came from the bottom that what is right for the children. So it has been an impressive process, and as I said that we always, outcome is excellent, but the process you lead to the outcome is equally very important. So the survival rate of the education in children in Bhutan is quite impressive, right? Would you tell us how UNICEF was part of this progress? I think, again, I would always say that, you know, UNICEF has been a partner, but it was already set in GNH. Yeah, so you are lucky as a country, Bhutan, that already health and education was made a priority. And it is the result of that, that the vision that the country had, that UNICEF was able to stay as a partner, provide, you know, technical know-hows or the evidences, and to design innovative ways that how we achieve enrollment and how we strengthen the education system. So when you talk about survival rate and also giving education to all children, we're also talking about inclusion, right? So regarding that aspect, do you see any gap, any challenges, or something more we can do on that aspect? So 3 to 5 age group, it is institutionalized. ECCD has been recognized, it's institutionalized within the Ministry of Education. However, what we see that there is a change in the demography. We see that lot of young people have left the country. So I'm sure you travel around the communities and the villages. There are less, you know, visible young people in the villages. So both migration in country and outwards. But many of the children are now living with, you know, caregivers or grandparents. So though we have the ECCD centers, but they might not be in a position to bring the children to the ECCD center. So this is where we are looking at home-based ECCD, which, you know, how can we reach to them? How can we take the information to the families at where they are if the parents or the grandparents are unable to bring them? So this is one area that I would look at as, you know, how we are addressing what children are who are left behind. But at the same time, on inclusion, when we are talking about children with disabilities, this is, you know, a very critical area for us to focus. And there has been successes. There has been increasing recognition. So many of the, you know, children with disabilities are in schools, in regular schools. Again, I would say that I had the opportunity to see the blind school for the blind in East, and that's the only school. But what was the beauty about that is that with the investment that are made there, many of the children, blind children, children with blindness are accessing the regular school in grade 7, 8, because the schools are adjacent to the blind school. So this is, and also when I went to Phuentsholing, I think the city itself is really looking at how they make the city friendly for people with disability. But the schools are now having ramps, are having, you know, rails for children to hold, inclusive toilets, adaptive toilets. But I think children with learning disabilities, it's still a challenge how we integrate, because there are different levels. But one thing that was very clear, that mainstreaming or giving these children an opportunity to be in regular schools goes much beyond learning. It is about socialization, it is about dignity, it is about respect. And, you know, many of the parents that I see, and when you see the brightness in their eyes that they see an opportunity for their children, their children being accepted, that's really heartwarming. So when you talk about bringing it to home, is it like training a facilitator to go there, or is it like training the parents to opportunity to their child who are home? So it's a combination of both. So what we have piloted is really looking at whether the facilitators can actually visit the homes, but what facilitators are needed, because many of the ECCD centers only have one or two facilitators. So, and the financing that is needed for them to go to the houses. At the same time, we are also looking at whether there are women or men or retired teachers who can be also part of this equation. So we have done that, we have tried it out, we've done an evaluation, we are doing the financing model, because we also don't want to introduce something that cannot be sustainable. So this is where we are now. Let's talk about how our children are also having issues regarding the triple burden of nutrition, right? So would you talk about how the UNICEF is working with our government to tackle this issue la? When we spoke about nutrition, it was more about stunting and wasting. Of course, we have made impressive gains in these areas. But again, looking at the social change, we are finding a new area of challenge, which is overweight and obesity. And in the last two decades, I think there was a, you know, increase. There is an increase in obesity, and somehow girls are also disproportionately affected by that. Both boys and girls are affected, but girls are a little bit more. And for that, and also we see that children, many children, what we look at is the dietary diversity under the age of 2, and it's only 18 to 20% of children who actually enjoys that, against the global target of 80% of children who should have dietary diversity. So these are challenges that requires more research and evidence. So we have already charted on that. And again, I want to mention, when you said about how we are working with the government, we've got the highest level of leadership by the Honorable Prime Minister, who actually launched this report, and Ministry of Health has worked on the framework of action for this, that how we address it. So taking this forward, I think our first, you know, looking at the research, looking at the framework, again, we'll have to work much with the Ministry of Education as well, because that's where it starts and that's where we can actually do a behavior change. When you talk about behavior change, when it comes to nutrition and then dietary habit, it has to start with the home, right? So is UNICEF doing anything to make sure that the families understand how important nutrition is so that their child can thrive? We are looking at it, as you correctly mentioned, it starts at the home. But if I just say that there are a few steps before that. One is, of course, that we look at the policy environment, that one is on the regulations, that are we actually accessing more processed food? Yeah. So this is really an environmental challenge, and at the same time, do these families have access to good food or affordable food? Yeah. So that is one area that one we need to work on. The other area is also looking at whether they are living in an environment that are conducive. Are they getting safe drinking water? Do they have good sanitation facilities? Because these all contribute to malnutrition. And the third most is the behavior change, as you mentioned. So we are looking at working with the frontline workers, that we are training them so that the families know what food to give, but they must have access to that food. Young people, as I was mentioning, in the education sector, to start seeing that, you know, what is good food, what should they eat, and the colorful the plate is, the better the food items are. So again, I would say that during the launch of the report that we did in last September, I went to some of the schools, and it was very interesting that one of the schools in Thimphu had already introduced that only Mondays would be only vegetarian food. And then I had spoken to some of the children, and they were saying that how they love vegetable, and they all loved broccoli. And both the parents, all the children actually knew that what is good food and what is not. So these are the processes. So as you correctly said, it is with the families, but the families must also have options and access to alternatives. They must know. And at the same time, the young people must also be conscious on what they are eating. When it comes to ensuring that the children thrive in any environment, violence is something that can affect them, right? So what do you think is something that Bhutan can work on in order to curb the issue? Because it's not only the priority of the country to ensure that there is less violence, but also international priorities, right? The policy framework, the recognition is there in the country. Yeah? So, and there are, you know, we are working with the PEMA Secretariat, we are working with the NGOs like Renew, we are bringing safe spaces, we are working with the justice system to really be, you know, focused on women's and children's needs. All that is happening. But if we really want to take it to another level, as I was saying, that community and the family makes a difference, where violence has to be unacceptable. Yeah. So till we get there, it is still a path that we are, you know, we are having this journey. So it should be unacceptable. We should have zero tolerance towards violence, and it is not only the policy level that can do that. It has to be the entire society as a whole that has to and address it. And we are looking at that, and hence many of the safe spaces, many of the Renew centers, as well as government is taking this information, the social workers' information to the communities, that what it is and violence. We have to know that our children are more advancing now to digital world, right? And then in there, they don't have a safe space. Like, although they are gaining access to information and exposure, there is an aspect that they might get bullied there, they might be exposed to so many dangers, right? So for that, would you tell us what the UNICEF is just doing with the Bhutan? Yes. So there are two elements what you're touching. One is the mental health issue, and one is the access to the social media and the information we are getting, yeah, and how we are handling it. So as far as the mental health issue is concerned, maybe I start with that. it comes with, you know, as we say, the curve of change, you know. First you don't want to recognize it, and then you resist it, and then you recognize and you take action. So in this curve, I would say, as far as the mental health is concerned, that government has recognized, the country has recognized at the highest level. We had launched a national mental health strategy. And again, while we roll out this, again, it is at an individual level. Mental health is at a very individual level, whether one starts to recognize that I need help. Yeah. So this, I think, is again what we are looking at, that how young people can do that. Again, very impressive that when I last year sat in a youth dialogue, young people were coming out very strongly, you know, around the bullying, maybe the pressure on education, there are pressures on poverty, that they are having mental health issue. They were openly saying that, as well as the issue is that who do they go to? And that's where we are creating a system. And I'm not sure whether you know, we have launched a new program, Helping Adolescents Thrive, which is, we call it HAT program. We are introducing in schools. And again, in the East, I was able to see that, where young people are actually getting the training to understand the mental health issues and who do they reach out to. You know, on a mental health issues, while women or girls do face a challenge, but they are also emotional, where, you know, they are more emotional, but they are able to still communicate. I think boys are also very much affected with that because it's the social norms that doesn't allow them to speak about it. So that is one area that we are very much looking at. Now, coming to the online protection globally, it has been saying whether it's online and offline, young people are very much prone to violence and abuse in this space. So UNICEF has been in two areas we've started working. One is, you know, really digitalizing the education sector. We are working in that. So within that, we have embedded the cyber security and what it means to be the SOPs around online protection, what one should be aware of. But on a bigger scale, we've worked with GovTech and other agencies where we got the international expertise, International Telecommunication and Interpol, to help us to see what kind of standards we should have. So we've done it for the, you know, policy makers, we've done it for the teachers, we've done it for the companies, that when they are looking at, if they are in the digital field, what they should look at so that we protect children. So these are areas that we've already started. There is no way we, you know, children will access, and more and more it's becoming younger age group. It's starting from younger age group who are accessing. We just have to create an environment that they are well protected and not exploited. Now, you mentioned digitalization of education, right? Let's talk about what UNICEF has been doing with the Ministry of Education on that aspect ལགས། Ministry has given the leadership, but UNICEF has been privileged to be a partner of the Ministry of Education with the donors, EU particularly, to really look at the digitalization of the education sector. So one, there are few elements, building blocks. One is the connectivity, because we've seen in many schools, they have access to internet, but it might be limited only to the principal's room or to the lab. But the entire school needs to have access. So we are looking at different models that, depending on the country where you are, because it's very different typology. So what kind of connectivity can be there? So we've already done that. I think there are three options that we have come with, and we are in discussion with the ministry. We are also looking at the teacher capacity, that how the teachers will be able to actually teach in this digital world. And of course, along with that will come the curriculum. You mentioned that you have been traveling, right? So let's talk about what you observed when you went to visit some of the districts of Bhutan. I cannot claim that I've been to all districts, but I would say that I'm touching the 50% of districts. But more than the number of districts, I was looking at, you know, looking at the, where it is, yeah. So because it changes, the challenges are different at different level. So one of the things that I have observed across that the commitment that the people have. Yeah, so we have invested a lot on capacity building. So you see that whether the principals, whether the teachers, they are very aware of, you know, how they would respond to the needs of young people, and of course the health workers. But more impressive was how the youth or the young people were able to speak out, including the children in the monastic bodies. I've been to the nunneries and the monastic schools with the boys, and we just hosted a visit last week from some delegations from another country, and it was interesting. We coupled the young monks with them, and the way eloquently they were able to express. So that really spoke to me about the, one is the English conversation, and also the confidence, because even in monastic institutions we have introduced, you know, tablets, and they are learning the basic literacy and numeracy, and even in the nunneries. And I've also met, you know, many of the governors. They are very much on top of the children's issues. I would like to end it on this positive note. This has been Singye Dema with you so far. Thank you. The headquarters, Royal Bhutan Army in Lungtenphu, announces the availability of two males in IMA 161R and two males in IMA 162R, four slots SSCW 38 female, four male in NDA 156 and four male in NDA 157, two males in TES 55 and two males in TES 56 for pre-commission training in India. For IMA 161R, IMA 162R, SSCW 38, the candidates must have bachelor's degree in science or any technical degree with minimum 60% aggregate marks. Furthermore, the candidates must not exceed 26 years of age when joining the institutions. For NDA 156, NDA 157, and TES 55 and TES 56, candidates must be class 12 science pass and also not exceed 20 years of age when joining the institution. The selection will be based on assessment consisting of preliminary medical tests, psychometric aptitude tests, written exams, physical tests, viva, and performance in classes 10, 12, and bachelor's degree. Details will be available in the application or registration forms. Application or registration forms will be available from the Officers Institute in Lungtenphu from 14th to 18th of May 2026 from 9 a.m. to 2 p.m. Mandatory documents required to produced are given in the application or registration form. Applicants should produce NOC, CID copy for self and parents, and family tree during the registration day. For further details, please call 17799227 before 5 p.m. The Druk Air Corporation Limited announces vacancy for the post of one Flight Handling Assistant 3. Interested candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form, along with the relevant documents within 6th of May 2026 before 5 p.m. For further information on eligibility criteria, required documents, and other important details of the position, please log on to www.drukair.com.bt. The Paro Dzongkhag Administration, in collaboration with the Department of Human Settlement, invites all the landowners and residents falling under Drugyel Dingkha LAP to attend the second public consultation meeting. The meeting will be held on 30th of April 2026 at Lunyi Gewog Hall from 9 a.m. onwards. Your active participation is crucial to ensure plan reflects the needs and priorities and aspirations of the community. For more details, please contact the Dzongkhag Administration. The Pelzung Secretariat in Thimphu announces vacancies for various positions at the Associate Director level. Kindly visit www.pelzung.bt/news for more details. Interested and eligible candidates may apply within 10th May 2026. Looking for more flexibility and better connections for your next trip? the Druk Air Royal Bhutan Airlines announces the reintroduction of Paro to Bangkok flights via Guwahati starting April 2nd, 2026. With twice weekly services, passengers can now enjoy improved schedule flexibility and seamless connectivity to Bangkok, one of the region's major travel hubs. Whether you're traveling for business, medical needs, education, or leisure, experience smoother journeys with convenient timings and reliable connections. The flight KB140 will depart from Paro at 11:50 a.m. and arrive in Guwahati at 12:15 p.m., and it will depart from Guwahati at 12:55 p.m. and arrive in Bangkok at 5:25 p.m. on every Thursday and Sundays. Similarly, the flight KB141 will depart from Bangkok at 7 a.m. and arrive at Guwahati at 8:30 a.m., and it will depart from Guwahati at 9:10 a.m. and arrive in Paro at 10:35 a.m. on every Friday and Monday. Fly with ease. Fly with confidence. Book your next journey with Druk Air today. The Bhutan Telecom Limited invites interested and eligible parties to submit e-tenders for the transportation of DG, solar, battery and rack. E-tender must be submitted online before May 7, 2026 at 11 a.m. and it will be opened on the same day at 2 p.m. For more information, please log on to www.tender.bt or email at procurement@bt.bt. Great news for travelers from Bhutan. The Druk Air Royal Bhutan Airlines has added a third weekly flight on Paro Guwahati Singapore route starting April 7, 2026. This expanded service gives you more flexibility, convenient schedules, and smoother connections to Singapore and Guwahati, making travel for business, medical, education, or leisure easier than ever. The flight KB540 will depart from Paro at 8:30 a.m. and arrive in Guwahati at 8:55 a.m., and it will depart from Guwahati at 9:35 a.m. and arrive in Singapore at 4:25 p.m. on every Tuesday. Similarly, the flight KB541 will depart from Singapore at 6 a.m. and arrive at Guwahati at 8:10 a.m., and it will depart from Guwahati at 8:50 a.m. and arrive in Paro at 10:15 a.m. on every Wednesday. The headquarters, Royal Bhutan Army in Lungtenphu, announces the availability of two males in IMA 161R and two males in IMA 162R, four slots SSCW 38 female, four male in NDA 156 and four male in NDA 157, two males in TES 55 and two males in TES 56 for pre-commission training in India. For IMA 161R, IMA 162R, SSCW 38, the candidates must have bachelor's degree in science or any technical degree with minimum 60% aggregate marks. Furthermore, the candidates must not exceed 26 years of age when joining the institutions. For NDA 156, NDA 157, and TES 55 and TES 56, candidates must be class 12 science pass and also not exceed 20 years of age when joining the institution. The selection will be based on assessment consisting of preliminary medical tests, psychometric aptitude tests, written exams, physical tests, viva, and performance in classes 10, 12, and bachelor's degree. Details will be available in the application or registration forms. Application or registration forms will be available from the Officers Institute in Lungtenphu from 14th to 18th of May 2026 from 9 a.m. to 2 p.m. Mandatory documents required to produce are given in the application or registration form. Applicants should produce NOC, CID copy for self and parents, and family tree during the registration day. For further details, please call 17799227 before 5 p.m. The Druk Air Corporation Limited announces vacancy for the post of one Flight Handling Assistant 3. Interested candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form, along with the relevant documents within 6th of May 2026 before 5 p.m. For further information on eligibility criteria, required documents, and other important details of the position, please log on to www.drukair.com.bt. The Paro Dzongkhag Administration, in collaboration with the Department of Human Settlement, invites all the landowners and residents falling under Drugyel Dingkha LAP to attend the second public consultation meeting. The meeting will be held on 30th of April 2026 at Luni Gewog Hall from 9 a.m. onwards. Your active participation is crucial to ensure plan reflects the needs and priorities and aspirations of the community. For more details, please contact the Dzongkhag Administration. The Pelsung Secretariat in Thimphu announces vacancies for various positions at the Associate Director level. Kindly visit www.pelsung.bt/news for more details. Interested and eligible candidates may apply within 10th May 2026. Looking for more flexibility and better connections for your next trip? The Druk Air Royal Bhutan Airlines announces the reintroduction of Paro to Bangkok flights via Guwahati starting April 2nd, 2026. With twice weekly services, passengers can now enjoy improved schedule flexibility and seamless connectivity to Bangkok, one of the region's major travel hubs. Whether you're traveling for business, medical needs, education, or leisure, experience smoother journeys with convenient timings and reliable connections. The flight KB140 will depart from Paro at 11:50 a.m. and arrive in Guwahati at 12:15 p.m., and it will depart from Guwahati at 12:55 p.m. and arrive in Bangkok at 5:25 p.m. on every Thursday and Sundays. Similarly, the flight KB141 will depart from Bangkok at 7 a.m. and arrive at Guwahati at 8:30 a.m., and it will depart from Guwahati at 9:10 a.m. and arrive in Paro at 10:35 a.m. on every Friday and Monday. Fly with ease. Fly with confidence. Book your next journey with Druk Air today. The Bhutan Telecom Limited invites interested and eligible parties to submit e-tenders for the transportation of DG, solar, battery and rack. E-tender must be submitted online before May 7, 2026 at 11 a.m. and it will be opened on the same day at 2 p.m. For more information, please log on to www.tender.bt or email at procurement@bt.bt. Great news for travelers from Bhutan. The Druk Air Royal Bhutan Airlines has added a third weekly flight on Paro Guwahati Singapore route starting April 7, 2026. This expanded service gives you more flexibility, convenient schedules, and smoother connections to Singapore and Guwahati, making travel for business, medical, education, or leisure easier than ever. The flight KB540 will depart from Paro at 8:30 a.m. and arrive in Guwahati at 8:55 a.m., and it will depart from Guwahati at 9:35 a.m. and arrive in Singapore at 4:25 p.m. on every Tuesday. Similarly, the flight KB541 will depart from Singapore at 6 a.m. and arrive at Guwahati at 8:10 a.m., and it will depart from Guwahati at 8:50 a.m. and arrive in Paro at 10:15 a.m. on every Wednesday. Kuzuzangpo la, and a very warm welcome to the English news segment with me, Thinley Yangchen Dorji. In the headlines. Value-based property tax system boosts revenue without burdening most. And joint initiative launched to improve parenting and early child care. The country's value-based property system is raising more revenue, even as most people continue to pay low taxes. About 91% of the properties fall in the low tax bracket, paying less than 1,000 ngultrum a year. Collections have risen sharply from 55 million ngultrum to over 600 million ngultrums annually. The Finance Secretary shared this during the ministry's midterm review today. Property tax collection in the country has grown significantly during the 13th Five-Year Plan, crossing 624 million ngultrum in 2023. The Finance Ministry attributes this substantial increase in property tax revenue to the introduction of the new value-based in 2024. The system calculates tax based on the value of the property, allowing higher value properties to contribute more. For most people, the tax remains low. About 91% of properties fall in the low tax bracket, paying less than 1,000 ngultrum annually. On average, they pay 540 ngultrum. Meanwhile, properties in the middle tax range contribute almost 28% of the revenue. High-value properties taxed above 10,000 ngultrum pay an average of more than 34,000 ngultrum annually. The Finance Secretary said that under the new property tax system, those with a greater ability to pay contribute more. The increase in revenue comes from better valuation, not from overall increase in tax burden. Urban areas are leading the growth. Although only around 6.7% of properties are located in urban centers, they generate around 56% of total collections. Rural areas, which account for around 93% of properties, contribute 43.5% of revenue. Thimphu alone contributes nearly 41% of total revenue, followed by Paro, Phuentsholing, Trashigang, and other regions, showing that higher value properties are concentrated in towns. Overall, Bhutan has recorded more than 787,000 registered properties and over 174,000 taxpayers in 2023. For Samten Dolkar, this is Kinley Bidha for BBS News. To strengthen parenting and childcare practices nationwide, the Integrated Childcare Advisory Package was launched in the capital today. The package aims to provide parents with clear, consistent, and practical guidance to support children's overall development. It is a joint initiative of the Ministry of Education and Skills Development, the Ministry of Health, BBS, and the United Nations Children's Fund, UNICEF. To understand more about the Integrated Childcare Advisory Package, our reporter Sonam Yuden spoke with a social and behavior change specialist from UNICEF. So, what gap in Bhutan's current childcare system does this advisory package aim to address la? When we say childcare or parenting practices, it is not that Bhutan doesn't have any parenting, you know, programs or people don't know how to do parenting. But I think although there are different parenting programs that are being, like, implemented by different agencies, from the gap analysis done for this integrated childcare advisory package, when this gap analysis was done, there were gaps such as coordination between agencies. Like, everybody was doing something, but these are not harmonized or although some complement, but there are duplications. So I think these were some gaps. And similarly, engagement of parents in a meaningful way, reach, and then also inclusion, like how much of children with parents and caregivers of children with disability are, you know, included or are reached through such programs. So these were some limitations. ལགས་ལགས། And secondly, what makes this initiative or the package more integrated compared to the existing child care interventions ལགས? Truly, I think that was the whole purpose of actually coming up with this integrated advisory package. Some may think that it is a duplication, but what we thought was, like, it actually complements and harmonizes existing, you know, programs into one package. So this integrated advisory package gives a foundational must-know, should-know information, you know, around health, around nutrition, around child care or ECCD or, you know, protection. So all elements from looking at from pregnancy to 17 years, so following a life course. So this provides a foundational, you know, universal information that can be used by anybody. And then also provides a pathway, like, for instance, if I am a father of a young child and I can get basic information from this package, but if I need more, then it provides me the direction, where can I go, who should I get it from, you know. So it provides that pathway to relevant services. So we see this package as a tool that can harmonize and guide parents and caregivers to, you know, take up relevant services. Yes. So who are the primary beneficiaries of this package, and how will vulnerable groups such as children with disabilities or those from low household income benefit ལགས? The main target audience for this package was really parents and caregivers themselves. And then we are also looking at if this package can be used by frontline workers like ECCD facilitators, NFE instructors, maybe school teachers, or, you know, in education system. And then likewise in the health sector, it could be health workers themselves. Then we have the village health workers. Then also at district and gewog level, they have this team, you know, called multi-sectoral task team and community-based support service system, I think, CBSS members. So I think these could be good, you know, tool that can be used by these frontline, you know, workers who have direct contact with communities and parents. And in fact, this also addresses the concern about parents and caregivers of children with disability. And what measurable outcomes do UNICEF expect in the long and short term ལགས? In terms of measurable outcome, because when you say about social and behavior change, just because we launch this integrated childcare advisory package doesn't mean tomorrow parenting practices will change. But what we are really looking ahead is gradually we see a change in parenting practices, whether it's related to child disciplining or, you know, dietary habit or breastfeeding or, you know, how parents actually engage or communicate with children. So these practices among parents will gradually, you know, make that change. And I think maybe more parents listen to children, and maybe parents also guide children around how to use, you know, maybe screen time and these things. So these are expected, like, outcomes in the long run. But immediate result could be how, for instance, the Ministry of Health and Ministry of Education actually work together. So if you look at a community, for instance, if we are in a district or in a gewog, how the school principal works with the local leader and the health worker together, how do they promote these parenting practices in their community could be a good, you know, result that we look at. And I think that sort of partnership, collaboration should improve over time. Instead of having, you know, duplication of interventions or plans, maybe certain things can be really done together. So that we are looking at these kind of results in short term, in medium term, and in long run, right? Yeah. Wonderful initiative. And in some sports news, Bhutan's men's beach volleyball team lost 2-0 in straight sets to Iran at the 6th Asian Beach Games Sanya 2026 today. The match is part of the group stage where teams play each other once. The top two teams and some of the best third place teams will advance to the next round. A total of 78 teams from 23 countries are competing in the event. Bhutan will face Sri Lanka in their final match, Group that is their final group match tomorrow. The final is scheduled to take place on Thursday. And in other sports news, Passang Dorji bowed out of the 6th Asian Beach Games Sanya 2026 after competing in the men's 60-meter sprint preliminary round today. The race marked his first appearance in the 60-meter category. This is Passang's third international outing. He clocked in 7.72 seconds in the heat. A total of 24 athletes from nearly 20 countries competed in the event. As the World Immunization Week begins today, the World Health Organization Southeast Asia is urging countries to step up efforts to ensure vaccines reach every community. Today, millions remain unprotected despite one of the most successful public health interventions in history. According to the WHO, over the past 50 years, vaccines have saved more than 154 million lives globally, including an estimated 38 million in the WHO Southeast Asia region alone. Immunization has contributed to a 22% reduction in infant mortality in the region. But gaps remain. According to the WHO, in 2024, more than 14 million infants globally received no vaccines, while nearly 20 million missed at least one essential dose. At the same time, an estimated 1.9 million children in the region remain zero dose, meaning they have not received a single vaccine. Many live in remote areas, urban informal settlements, border regions, or among migrant populations and may face barriers such as distance, cost, documentation, and access to services. These figures highlight the need for continued focus on access and service delivery, particularly for vulnerable and underserved populations. Since its launch in the 1970s, immunization programs in the region have expanded from protecting against six diseases to covering 13 antigens. In Bhutan, the country achieved polio-free certification in 2014 with no polio cases since 1986. It also eliminated maternal and neonatal tetanus, measles, hepatitis B control in children, and rubella. Today, the Southeast Asia region produces nearly half of the world's vaccines, supporting both regional and global health security. Looking ahead, the WHO is calling for the expansion of immunization across the life course, including vaccines for adolescents, adults, and older populations to respond to changing demographic and health needs. Kinzang Lhaden, BBS News. A reminder of our headlines. Value-based property tax system boosts revenue without burdening most. And joint initiative launched to improve parenting and early childcare. And in the weather forecast, with remarks from the NCHM, the center says that the upper air circulation and strong jet streams are influencing the country's weather. From the 25th to the 28th of April, you can expect mostly cloudy conditions with light to moderate rain in the afternoon and towards the evening time. Moderate to heavy rainfall is likely in the south and east, with isolated showers in central areas. Thunderstorms are also expected in parts of the south and east, along with occasional strong winds. And that wraps up our English news bulletin. Do give us a like and follow in our social media handles as well as our website. And that is all we have from the newsroom. Thank you very much for joining us. Take care of yourself. The headquarters, Royal Bhutan Army in Lungtenphu announces the availability of two males in IMA 161R and two males in IMA 162R, four slots SSCW 38 female, four male in NDA 156 and four male in NDA 157, two males in TES 55 and two males in TES 56 for pre-commission training in India. For IMA 161R, IMA 162R, SSCW 38, the candidates must have bachelor's degree in science or any technical degree with minimum 60% aggregate marks. Furthermore, the candidates must not exceed 26 years of age when joining the institutions. For NDA 156, NDA 157, and TES 55 and TES 56, candidates must be class 12 science pass and also not exceed 20 years of age when joining the institution. The selection will be based on assessment consisting of preliminary medical tests, psychometric aptitude tests, written exams, physical tests, viva, and performance in classes 10, 12, and bachelor's degree. Details will be available in the application or registration forms. Application or registration forms will be available from the Officers Institute in Lungtenphu from 14th to 18th of May 2026 from 9 a.m. to 2 p.m. Mandatory documents required to produce are given in the application or registration form. Applicants should produce NOC, CID copy for self and parents, and family tree during the registration day. For further details, please call 17799227 before 5 p.m. The Druk Air Corporation Limited announces vacancy for the post of one Flight Handling Assistant 3. Interested candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form, along with the relevant documents within 6th of May 2026 before 5 p.m. For further information on eligibility criteria, required documents, and other important details of the position, please log on to www.drukair.com.bt. The Paro Dzongkhag Administration, in collaboration with the Department of Human Settlement, invites all the landowners and residents falling under Drugyel Dhingkha LAP to attend the second public consultation meeting. The meeting will be held on 30th of April 2026 at Lunyi Gewog Hall from 9 a.m. onwards. Your active participation is crucial to ensure plan reflects the needs and priorities and aspirations of the community. For more details, please contact the Dzongkhag Administration. The Pelzung Secretariat in Thimphu announces vacancies for various positions at the Associate Director level. Kindly visit www.pelzung.bt/news for more details. Interested and eligible candidates may apply within 10th May 2026. Looking for more flexibility and better connections for your next trip? The Druk Air Royal Bhutan Airlines announces the reintroduction of Paro to Bangkok flights via Guwahati starting April 2nd, 2026. With twice weekly services, passengers can now enjoy improved schedule flexibility and seamless connectivity to Bangkok, one of the region's major travel hubs. Whether you're traveling for business, medical needs, education, or leisure, experience smoother journeys with convenient timings and reliable connections. The flight KB140 will depart from Paro at 11:50 a.m. and arrive in Guwahati at 12:15 p.m., and it will depart from Guwahati at 12:55 p.m. and arrive in Bangkok at 5:25 p.m. on every Thursday and Sundays. Similarly, the flight KB141 will depart from Bangkok at 7 a.m. and arrive at Guwahati at 8:30 a.m., and it will depart from Guwahati at 9:10 a.m. and arrive in Paro at 10:35 a.m. on every Friday and Monday. Fly with ease. Fly with confidence. Book your next journey with Druk Air today. The Bhutan Telecom Limited invites interested and eligible parties to submit e-tenders for the transportation of DG, solar, battery and rack. E-tender must be submitted online before May 7, 2026 at 11 a.m. and it will be opened on the same day at 2 p.m. For more information, please log on to www.tender.bt or email at procurement@bt.bt. Great news for travelers from Bhutan. The Druk Air Royal Bhutan Airlines has added a third weekly flight on Paro Guwahati Singapore route starting April 7, 2026. This expanded service gives you more flexibility, convenient schedules, and smoother connections to Singapore and Guwahati, making travel for business, medical, education, or leisure easier than ever. The flight KB540 will depart from Paro at 8:30 a.m. and arrive in Guwahati at 8:55 a.m., and it will depart from Guwahati at 9:35 a.m. and arrive in Singapore at 4:25 p.m. on every Tuesday. Similarly, the flight KB541 will depart from Singapore at 6 a.m. and arrive at Guwahati at 8:10 a.m., and it will depart from Guwahati at 8:50 a.m. and arrive in Paro at 10:15 a.m. on every Wednesday. Kuzuzangpo to you all. For 50 years, Bhutan and UNICEF has worked together side by side to improve the lives of our children. A collaboration that significantly contributed to the progress of a child's health, education, and protection. Yet, as the world develops, there are new challenges and many things that we need to tackle. To discuss the achievement and also the road ahead, we have Rushnan Murtaza, the country representative of Bhutan. She has been here for now 1 year, and it is an honor to have you here, la. It is a privilege to be here. What do you think is the single most achievement of UNICEF and Bhutan? That's a challenging question because I don't think we can anchor it as one single most achievement and focusing on one program. But I would like to reflect more on the trajectory of the investments that has been done for children and the whole life cycle, where we see the achievement in the last 50 years. So if you look at that, you know, where children started in 50 years back, the challenges were very different, and we have mostly achieved. We have universal, near to universal education, access to education. We have 99% of immunization. Child mortality, infant mortality has gone down, Down, yes. Maternal mortality has gone down. So these are all part of the partnership and the vision that the government had, and how UNICEF partnered with government. And I would say these are all our, you know, collective achievement, because Bhutan really stands out that when you invest in Bhutan, you see the outcomes. So that would, I would say, it's what stands out for us as UNICEF. Now, when you talk about achievement, we also have to know that there are challenges as well, right? So what do you think is that one single gap that Bhutan has? Challenges actually comes with change. So when we have to be adaptive, because there are social change, the dynamics are changing. People, there's more migration, outward migration, there is negative fertility rates, people are accessing, you know, on, you know, more digital world, they are in this. So whether the systems are adaptive to that change is one of the areas. But at the same time, I would want to mention is that we want to reach all the children everywhere. And remote areas are challenges, and for that we need data. So data is one area that we can really focus. Along with data, in to be the system to be adaptive, we also need financing. So these are the most challenging areas, I would say. But Bhutan is on the right track. But we have to constantly look at that so that we don't miss out any children anywhere in Bhutan and give them an inclusive opportunity to everyone. At the same time, we have a system that is responding to the needs, and we have the financing along with it. When you talk about data, we have to talk about LET, right? Bhutan and the UNICEF led one of the biggest survey where we found out that over 70% of the children has lead in their body. Would you talk about how UNICEF collaborated with the ministry to achieve that? I think this is a real, I would say, success so far, where we have seen that how science has transformed into action. So we, as you mentioned clearly, that we started with the survey, and the survey gave us pointers, what is happening in the lives of children. But we did not stop there, and that's the most interesting part of the pathway, that we have got the highest, you know, leadership on lead. You may know that in the last General Assembly in September, the Prime Minister was standing with UNICEF and actually calling into the entire world that to address the lead. And of course, Bhutan is an example how they are leading it. At the same time, Ministry of Health has been, you know, we've partnered with them. They have been receptive doing the survey, but also beyond that to really put the action plan, the framework, the regulatory frameworks in place. We have also, the last, I think in January or around that time, we have also got some funding, made some funding available regarding lead testing, so that it can be nationwide, because we need to test and then we have to figure out the solution. So we have provided funding for that as well. Is the lead testing on the aspect of you measure the lead in the market, or is it on the aspect that you see the lead in the blood of a child? It's both, actually. Oh. It's both. One is the market products. That would take a little bit more time because the equipments are pretty expensive. But at the same time, when the children are coming for health checkup, now they are including that to check their lead level, which is an impressive progress going forward. But at the same time, we are also looking at how, you know, the regulations can be in place for many of the products that may have more lead, how we control that, and to be aware on that. So we are working in hand in hand with the ministry on this, to address this. I don't want to miss out that ministry has put a very ambitious plan that they would reduce by 60% the lead in children. So hopefully, UNICEF will be there to also help them with it and also be a witness to it, right? Both. That's a wonderful way to say it, that UNICEF would be there to celebrate and also Bhutan to be a global leader in this. Right. Now, when you talk about regulation, let's talk about how UNICEF was also played a big part in lowering, in making sure that the age of women, marriageable age of women is 18, right? Would you tell us how you were able to achieve that? I don't think UNICEF can take the singular credit for that. It is a partnership and collaboration. It has been, and what is the outcome is as important as the process. So UNICEF was able to engage with evidence, with data, from the community level up to the parliamentarians and translating into a system. So there has been dialogues, you know that this was discussed, yes, but it came from the bottom that what is right for the children. So it has been an impressive process, and as I said that we always, outcome is excellent, but the process you lead to the outcome is equally very important. So the survival rate of the education in children in Bhutan is quite impressive, right? Would you tell us how UNICEF was part of this progress? I think, again, I would always say that, you know, UNICEF has been a partner, but it was already set in GNH. Yeah, so you are lucky as a country, Bhutan, that already health and education was made a priority. And it is the result of that, that the vision that the country had, that UNICEF was able to stay as a partner, provide, you know, technical know-hows or the evidences, and to design innovative ways that how we achieve enrollment and how we strengthen the education system. So when you talk about survival rate and also giving education to all children, we're also talking about inclusion, right? So regarding that aspect, do you see any gap, any challenges, or something more we can do on that aspect? So 3 to 5 age group, it is institutionalized. ECCD has been recognized, it's institutionalized within the Ministry of Education. However, what we see that there is a change in the demography. We see that lot of young people have left the country. So I'm sure you travel around the communities and the villages. There are less, you know, visible young people in the villages. So both migration in country and outwards. But many of the children are now living with, you know, caregivers or grandparents. So though we have the ECCD centers, but they might not be in a position to bring the children to the ECCD center. So this is where we are looking at home-based ECCD, which, you know, how can we reach to them? How can we take the information to the families at where they are if the parents or the grandparents are unable to bring them? So this is one area that I would look at as, you know, how we are addressing what children are, who are left behind. But at the same time, on inclusion, when we are talking about children with disabilities, this is, you know, a very critical area for us to focus. And there has been successes. There has been increasing recognition. So many of the, you know, children with disabilities are in schools, in regular schools. Again, I would say that I had the opportunity to see the school for the blind in East, and that's the only school. But what was the beauty about that is that with the investment that are made there, many of the children, blind children, children with blindness are accessing the regular school in grade 7, 8, because the schools are adjacent to the blind school. So this is, and also when I went to Phuentsholing, I think the city itself is really looking at how they make the city friendly for people with disability. But the schools are now having ramps, are having, you know, rails for children to hold, inclusive toilets, adaptive toilets. But I think children with learning disabilities, it's still a challenge how we integrate, because there are different levels. But one thing that was very clear, that mainstreaming or giving these children an opportunity to be in regular schools goes much beyond learning. It is about socialization, it is about dignity, it is about respect. And, you know, many of the parents that I see, and when you see the brightness in their eyes that they see an opportunity for their children, their children being accepted, that's really heartwarming. So when you talk about bringing it to home, is it like training a facilitator to go there, or is it like training the parents to opportunity to their child who are home? So it's a combination of both. So what we have piloted is really looking at whether the facilitators can actually visit the homes. But what facilitators are needed, because many of the ECCD centers only have one or two facilitators. So, and the financing that is needed for them to go to the houses. At the same time, we are also looking at whether there are women or men or retired teachers who can be also part of this equation. So we have done that, we have tried it out, we've done an evaluation, we are doing the financing model, because we also don't want to introduce something that cannot be sustainable. So this is where we are now. Let's talk about how our children are also having issues regarding the triple burden of nutrition, right? So would you talk about how the UNICEF is working with our government to tackle this issue la? When we spoke about nutrition, it was more about stunting and wasting. Of course, we have made impressive gains in these areas. But again, looking at the social change, we are finding a new area of challenge, which is overweight and obesity. And in the last two decades, I think there was a, you know, increase. There is an increase in obesity, and somehow girls are also disproportionately affected by that. Both boys and girls are affected, but girls are a little bit more. And for that, and also we see that children, many children, what we look at is the dietary diversity under the age of 2, and it's only 18 to 20% of children who actually enjoys that, against the global target of 80% of children who should have dietary diversity. So these are challenges that requires more research and evidence. So we have already charted on that. And again, I want to mention, when you said about how we are working with the government, we've got the highest level of leadership by the Honorable Prime Minister, who actually launched this report, and Ministry of Health has worked on the framework of action for this, that how we address it. So taking this forward, I think our first, you know, looking at the research, looking at the framework, again, we'll have to work much with the Ministry of Education as well, because that's where it starts and that's where we can actually do a behavior change. When you talk about behavior change, when it comes to nutrition and then dietary habit, it has to start with the home, right? So is UNICEF doing anything to make sure that the families understand how important nutrition is so that their child can thrive? We are looking at it, as you correctly mentioned, it starts at the home. But if I just say that there are a few steps before that. One is, of course, that we look at the policy environment, that one is on the regulations, that are we actually accessing more processed food? Yeah. So this is really an environmental challenge, and at the same time, do these families have access to good food or affordable food? Yeah. So that is one area that one we need to work on. The other area is also looking at whether they are living in an environment that are conducive. Are they getting safe drinking water? Do they have good sanitation facilities? Because these all contribute to malnutrition. And the third most is the behavior change, as you mentioned. So we are looking at working with the frontline workers, that we are training them so that the families know what food to give, but they must have access to that food. Young people, as I was mentioning, in the education sector, to start seeing that, you know, what is good food, what should they eat, and the colorful the plate is, the better the food items are. So again, I would say that during the launch of the report that we did in last September, I went to some of the schools, and it was very interesting that one of the schools in Thimphu had already introduced that only Mondays would be only vegetarian food. And then I had spoken to some of the children, and they were saying that how they love vegetable, and they all loved broccoli. And both the parents, all the children actually knew that what is good food and what is not. So these are the processes. So as you correctly said, it is with the families, but the families must also have options and access to alternatives. They must know. And at the same time, the young people must also be conscious on what they are eating. When it comes to ensuring that the children thrive in any environment, violence is something that can affect them, right? So what do you think is something that Bhutan can work on in order to curb the issue? Because it's not only the priority of the country to ensure that there is less violence, but also international priorities, right? The policy framework, the recognition is there in the country. Yeah? So, and there are, you know, we are working with the PEMA Secretariat, we are working with the NGOs like Renew, we are bringing safe spaces, we are working with the justice system to really be, you know, focused on women's and children's needs. All that is happening. But if we really want to take it to another level, as I was saying, that community and the family makes a difference, where violence has to be unacceptable. Yeah. So till we get there, it is still a path that we are, you know, we are having this journey. So it should be unacceptable. We should have zero tolerance towards violence, and it is not only the policy level that can do that. It has to be the entire society as a whole that has to and address it. And we are looking at that, and hence many of the safe spaces, many of the Renew centers, as well as government is taking this information, the social workers' information to the communities, that what it is and violence. We have to know that our children are more advancing now to digital world, right? And then in there, they don't have a safe space. Like, although they are gaining access to information and exposure, there is an aspect that they might get bullied there, they might be exposed to so many dangers, right? So for that, would you tell us what the UNICEF is just doing with the Bhutan? Yes. So there are two elements what you're touching. One is the mental health issue, and one is the access to the social media and the information we are getting here and how we are handling it. So as far as the mental health issue is concerned, maybe I start with that. it comes with, you know, as we say, the curve of change, you know. First you don't want to recognize it, and then you resist it, and then you recognize and you take action. So in this curve, I would say, as far as the mental health is concerned, that government has recognized, the country has recognized at the highest level. We had launched a national mental health strategy. And again, while we roll out this, again, it is at an individual level. Mental health is at a very individual level, whether one starts to recognize that I need help. Yeah. So this, I think, is again what we are looking at, that how young people can do that. Again, very impressive that when I last year sat in a youth dialogue, young people were coming out very strongly, you know, around the bullying, maybe the pressure on education, there are pressures on poverty, that they are having mental health issue. They were openly saying that, as well as the issue is that who do they go to? And that's where we are creating a system. And I'm not sure whether you know, we have launched a new program, Helping Adolescents Thrive, which is, we call it HAT program. We are introducing in schools. And again, in the East, I was able to see that, where young people are actually getting the training to understand the mental health issues and who do they reach out to. You know, on a mental health issues, while women or girls do face a challenge, but they are also emotional, where, you know, they are more emotional, but they are able to still communicate. I think boys are also very much affected with that because it's the social norms that doesn't allow them to speak about it. So that is one area that we are very much looking at. Now, coming to the online protection globally, it has been saying whether it's online and offline, young people are very much prone to violence and abuse in this space. So UNICEF has been in two areas we've started working. One is, you know, really digitalizing the education sector. We are working in that. So within that, we have embedded the cyber security and what it means to be the SOPs around online protection, what one should be aware of. But on a bigger scale, we've worked with GovTech and other agencies where we got the international expertise, International Telecommunication and Interpol, to help us to see what kind of standards we should have. So we've done it for the, you know, policy makers, we've done it for the teachers, we've done it for the companies, that when they are looking at, if they are in the digital field, what they should look at so that we protect children. So these are areas that we've already started. There is no way we, you know, children will access, and more and more it's becoming younger age group. It's starting from younger age group who are accessing. We just have to create an environment that they are well protected and not exploited. Now, you mentioned digitalization of education, right? Let's talk about what UNICEF has been doing with the Ministry of Education on that aspect la. Ministry has given the leadership, but UNICEF has been privileged to be a partner of the Ministry of Education with the donors, EU particularly, to really look at the digitalization of the education sector. So one, there are few elements, building blocks. One is the connectivity, because we've seen in many schools, they have access to internet, but it might be limited only to the principal's room or to the lab. But the entire school needs to have access. So we are looking at different models that, depending on the country where you are, because it's very different typology. So what kind of connectivity can be there? So we've already done that. I think there are three options that we have come with, and we are in discussion with the ministry. We are also looking at the teacher capacity, that how the teachers will be able to actually teach in this digital world. And of course, along with that will come the curriculum. You mentioned that you have been traveling, right? So let's talk about what you observed when you went to visit some of the districts of Bhutan. I cannot claim that I've been to all districts, but I would say that I'm touching the 50% of districts. But more than the number of districts, I was looking at, you know, looking at the where it is, yeah. So because it changes, the challenges are different at different level. So one of the things that I have observed across, that the commitment that the people have. Yeah, so we have invested a lot on capacity building. So you see that whether the principals, whether the teachers, they are very aware of, you know, how they would respond to the needs of young people, and of course the health workers. But more impressive was how the youth or the young people were able to speak out, including the children in the monastic bodies. I've been to the nunneries and the monastic schools with the boys, and we just hosted a visit last week from some delegations from another country. And it was interesting. We coupled the young monks with them, and the way eloquently they were able to express. So that really spoke to me about the, one is the English conversation, and also the confidence, because even in monastic institutions, we have introduced, you know, tablets, and they are learning the basic literacy and numeracy, and even in the nunneries. And I've also met, you know, many of the governors. They are very much on top of the children's issues. I would like to end it on this positive note. This has been Sangay Dema with you so far. Thank you. The headquarters, Royal Bhutan Army in Lungtenphu, announces the availability of two males in IMA 161R and two males in IMA 162R, four slots SSCW 38 female, four male in NDA 156 and four male in NDA 157, two males in TES 55 and two males in TES 56 for pre-commission training in India. For IMA 161R, IMA 162R, SSCW 38, the candidates must have bachelor's degree in science or any technical degree with minimum 60% aggregate marks. Furthermore, the candidates must not exceed 26 years of age when joining the institutions. For NDA 156, NDA 157, and TES 55 and TES 56, candidates must be class 12 science pass and also not exceed 20 years of age when joining the institution. The selection will be based on assessment consisting of preliminary medical tests, psychometric aptitude tests, written exams, physical tests, viva, and performance in classes 10, 12, and bachelor's degree. Details will be available in the application or registration forms. Application or registration forms will be available from the Officers Institute in Lungtenphu from 14th to 18th of May 2026 from 9 a.m. to 2 p.m. Mandatory documents required to produce are given in the application or registration form. Applicants should produce NOC, CID copy for self and parents, and family tree during the registration day. For further details, please call 17799227 before 5 p.m. The Druk Air Corporation Limited announces vacancy for the post of one Flight Handling Assistant 3. Interested candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form, along with the relevant documents within 6th of May 2026 before 5 p.m. For further information on eligibility criteria, required documents, and other important details of the position, please log on to www.drukair.com.bt. The Paro Dzongkhag Administration, in collaboration with the Department of Human Settlement, invites all the landowners and residents falling under Drugyel Dhingkha LAP to attend the second public consultation meeting. The meeting will be held on 30th of April 2026 at Lunyi Gewog Hall from 9 a.m. onwards. Your active participation is crucial to ensure plan reflects the needs and priorities and aspirations of the community. For more details, please contact the Dzongkhag Administration. The Pelzung Secretariat in Thimphu announces vacancies for various positions at the Associate Director level. Kindly visit www.pelzung.bt/news for more details. Interested and eligible candidates may apply within 10th May 2026. Looking for more flexibility and better connections for your next trip? the Druk Air Royal Bhutan Airlines announces the reintroduction of Paro to Bangkok flights via Guwahati starting April 2nd, 2026. With twice weekly services, passengers can now enjoy improved schedule flexibility and seamless connectivity to Bangkok, one of the region's major travel hubs. Whether you're traveling for business, medical needs, education, or leisure, experience smoother journeys with convenient timings and reliable connections. The flight KB140 will depart from Paro at 11:50 a.m. and arrive in Guwahati at 12:15 p.m., and it will depart from Guwahati at 12:55 p.m. and arrive in Bangkok at 5:25 p.m. on every Thursday and Sundays. Similarly, the flight KB141 will depart from Bangkok at 7 a.m. and arrive at Guwahati at 8:30 a.m., and it will depart from Guwahati at 9:10 a.m. and arrive in Paro at 10:35 a.m. on every Friday and Monday. Fly with ease. Fly with confidence. Book your next journey with Druk Air today. The Bhutan Telecom Limited invites interested and eligible parties to submit e-tenders for the transportation of DG, solar, battery and rack. E-tender must be submitted online before May 7, 2026 at 11 a.m. and it will be opened on the same day at 2 p.m. For more information, please log on to www.tender.bt or email at procurement@bt.bt. Great news for travelers from Bhutan. The Druk Air Royal Bhutan Airlines has added a third weekly flight on Paro-Guwahati-Singapore route starting April 7, 2026. This expanded service gives you more flexibility, convenient schedules, and smoother connections to Singapore and Guwahati, making travel for business, medical, education, or leisure easier than ever. The flight KB540 will depart from Paro at 8:30 a.m. and arrive in Guwahati at 8:55 a.m., and it will depart from Guwahati at 9:35 a.m. and arrive in Singapore at 4:25 p.m. on every Tuesday. Similarly, the flight KB541 will depart from Singapore at 6 a.m. and arrive at Guwahati at 8:10 a.m., and it will depart from Guwahati at 8:50 a.m. and arrive in Paro at 10:15 a.m. on every Wednesday. The headquarters, Royal Bhutan Army in Lungtenphu, announces the availability of two males in IMA 161R and two males in IMA 162R, four slots SSCW 38 female, four male in NDA 156 and four male in NDA 157, two males in TES 55 and two males in TES 56 for pre-commission training in India. For IMA 161R, IMA 162R, SSCW 38, the candidates must have bachelor's degree in science or any technical degree with minimum 60% aggregate marks. Furthermore, the candidates must not exceed 26 years of age when joining the institutions. For NDA 156, NDA 157, and TES 55 and TES 56, candidates must be class 12 science pass and also not exceed 20 years of age when joining the institution. The selection will be based on assessment consisting of preliminary medical tests, psychometric aptitude tests, written exams, physical tests, viva, and performance in classes 10, 12, and bachelor's degree. Details will be available in the application or registration forms. Application or registration forms will be available from the Officers Institute in Lungtenphu from 14th to 18th of May 2026 from 9 a.m. to 2 p.m. Mandatory documents required to produce are given in the application or registration form. Applicants should produce NOC, CID copy for self and parents, and family tree during the registration day. For further details, please call 17799227 before 5 p.m. The Druk Air Corporation Limited announces vacancy for the post of one Flight Handling Assistant 3. Interested candidates who have the required eligibility criteria may apply to HR and Administration Section, Druk Air Corporation Limited, Paro Town, with duly filled Druk Air employment application form, along with the relevant documents within 6th of May 2026 before 5 p.m. For further information on eligibility criteria, required documents, and other important details of the position, please log on to www.drukair.com.bt. The Paro Dzongkhag Administration, in collaboration with the Department of Human Settlement, invites all the landowners and residents falling under Drugyel Dhingkha LAP to attend the second public consultation meeting. The meeting will be held on 30th of April 2026 at Lunyi Gewog Hall from 9 a.m. onwards. Your active participation is crucial to ensure plan reflects the needs and priorities and aspirations of the community. For more details, please contact the Dzongkhag Administration. The Pelsung Secretariat in Thimphu announces vacancies for various positions at the Associate Director level. Kindly visit www.pelsung.bt/news for more details. Interested and eligible candidates may apply within 10th May 2026. Looking for more flexibility and better connections for your next trip? The Druk Air Royal Bhutan Airlines announces the reintroduction of Paro to Bangkok flights via Guwahati, starting April 2nd, 2026. With twice weekly services, passengers can now enjoy improved schedule flexibility and seamless connectivity to Bangkok, one of the region's major travel hubs. Whether you're traveling for business, medical needs, education, or leisure, experience smoother journeys with convenient timings and reliable connections. The flight KB140 will depart from Paro at 11:50 a.m. and arrive in Guwahati at 12:15 p.m., and it will depart from Guwahati at 12:55 p.m. and arrive in Bangkok at 5:25 p.m. on every Thursday and Sundays. Similarly, the flight KB141 will depart from Bangkok at 7 a.m. and arrive at Guwahati at 8:30 a.m., and it will depart from Guwahati at 9:10 a.m. and arrive in Paro at 10:35 a.m. on every Friday and Monday. Fly with ease. Fly with confidence. Book your next journey with Druk Air today. The Bhutan Telecom Limited invites interested and eligible parties to submit e-tenders for the transportation of DG, solar, battery and rack. E-tender must be submitted online before May 7, 2026 at 11 a.m. and it will be opened on the same day at 2 p.m. For more information, please log on to www.tender.bt or email at procurement@bt.bt. Great news for travelers from Bhutan. The Druk Air Royal Bhutan Airlines has added a third weekly flight on Paro Guwahati Singapore route starting April 7, 2026. This expanded service gives you more flexibility, convenient schedules, and smoother connections to Singapore and Guwahati, making travel for business, medical, education, or leisure easier than ever. The flight KB540 will depart from Paro at 8:30 a.m. and arrive in Guwahati at 8:55 a.m., and it will depart from Guwahati at 9:35 a.m. and arrive in Singapore at 4:25 p.m. on every Tuesday. Similarly, the flight KB541 will depart from Singapore at 6 a.m. and arrive at Guwahati at 8:10 a.m., and it will depart from Guwahati at 8:50 a.m. and arrive in Paro at 10:15 a.m. on every Wednesday.